པའི་རྒྱལ་ཁབ་ནང་། དེ་ལུགས་གཉིས་བསྟན་སྲིད་སྐྱོང་བའི་གི་སྐྱོང་བའི་གི་འབྲུག་རྒྱལ་པོ་མངའ་བདག་རིན་པོ་ཆེ། སྐུ་འགྱུར་མེད་བརྟན་ཅིང་ཆབ་སྲིད་འཕེལ། ཆབ་སྲིད་འཕེལ། ཆོས་སངས་རྒྱས་བསྟན་པ་དར་ཞིང་རྒྱས། བདེ་སྐྱིད་ཉི་མ་ཤར་བར་ཤོག། ཤར་བར་ཤོག། རྒྱང་བསྒྲགས་ཁྲི་ཁང་ནང་ལས་ད་རིས་གཟའ་མིག་དམར་གྱི་རྒྱང་མཐོང་གི་ལས་རིམ་ཚུ་རྒྱང་བསྒྲགས་ཞུ་ནི་འགོ་བཙུགསཔ་ད་གཅིག་ཁར་ཏེ་ལས་རིམ་གཟིགས་གནང་མི་ཡོངས་ལུ་ད་རིས་ཀྱི་ལས་རིམ་ཕུལ་མི་ག་ར་གི་ཧོངས་ལས་དང་པ་ར་ཀུན་ལེགས་དཔལ་འབྱོར་གྱིས་སྐུ་གཟུགས་བཟང་པོ། ད་ལྟོ་གི་ལས་རིམ་ནང་ལུ་ཧེ་མ་ར་གནས་ཚུལ་དང་གནམ་བཟང་ངན་གཟའ་སྐར་བཟང་ངན་དང་དེ་ལས་ཏེ་གཞན་མི་ལས་རིམ་ཚུ་རིམ་པ་བཞིན་དུ་རྒྱང་བསྒྲགས་ཞུ་འོང་། དེ་ཚུ་གི་གྲས་ལས་ཏེ་ཧེ་མ་ར་གནས་ཚུལ་ཞུ་གེ། རྒྱང་བསྒྲགས་ཁྲི་ཁང་ནང་ལས་ལས་རིམ་ཚུ་གི་གྲས་ལས་ཧེ་མ་ར་གནས་ཚུལ་གཙོ་དོན་ཚུ་ཞུ་གེ། མི་སེར་དམངས་གཙོ་ཚོགས་པ་གི་གསོ་བའི་བློན་པོ་རྟ་མགྲིན་དབང་ཕྱུག་དེ་རྒྱལ་ཡོངས་ཚོགས་འདུའི་ཚོགས་དཔོན་གྱི་འདེམས་ངོ་སྦེ་བཏོན་ནུག། ཏེ་ཚོགས་པ་དེ་གིས་ད་རིས་གནས་ཚུལ་གསར་བཏོན་ཅིག་བཏང་མི་དང་འཁྲིལ་བ་ཅིན་བཙག་འཐུ་གི་དོན་ལས་ཏེ་འདེམས་ངོ་གི་ཐོ་དེ་རྩ་ཁྲིམས་ཆེན་མོའི་དགོངས་དོན་དང་རྒྱལ་ཡོངས་ཚོགས་འདུའི་བཅའ་ཁྲིམས་ཏེ་དེ་ལས་འབྲུག་གི་རྒྱལ་ཡོངས་ཚོགས་འདུའི་བྱ་བའི་གནས་ཚད་དང་འཁྲིལ་ཏེ་གཞུང་འབྲེལ་དུ་རྒྱལ་ཡོངས་ཚོགས་འདུ་ལུ་ཕུལ་འོང་ཟེར་མས། ཏེ་ཧེ་མའི་ཚོགས་དཔོན་ལུང་བསྟན་རྡོ་རྗེ་དེ་གཙུག་སྡེའི་ཁེ་ཕན་གྱི་དོན་ལས་ཏེ་འགོ་ཁྲིདཔ་གི་བསྒྱུར་བཅོས་འབད་དགོཔ་དེ་ཁག་ཆེཝ་སྦེ་ར་མཐོང་ཅི་ཟེར་གསུངས་ཏེ་ཚོགས་དཔོན་གྱི་གོ་གནས་ལས་དགོངསམ་ཞུ་ཡོདཔ་ཨིན་མས། དགེ་ལེགས་ཕུག་དྲན་ཤེས་ཁྲོམ་ཁ་ལུ་བྱང་ཆུབ་མཆོད་རྟེན་108བཞེངས་ནི་གི་ལས་འགུལ་གྱི་དོན་ལུ་ཏེ་འབྲུག་མི་ཚུ་ལས་ཞལ་འདེབས་བསྡུ་ནི་གི་ལས་རིམ་དེ་ད་རིས་ཀྱི་ཏེ་གཟའ་སྤེནམ་གྱི་ཚེ་མཇུག་བསྡུ་ནི་ཨིན་མས། ཏེ་ད་ལྟོ་ཚུན་ཚོད་འབྲུག་མི་ཚུ་གིས་ཞལ་འདེབས་དངུལ་ཀྲམ་ས་ཡ་17ལྷགཔ་ཅིག་ཕུལ་ནུག། ཨིན་རུང་ཏེ་རྒྱལ་སྤྱིའི་གྲོགས་རམ་འབད་མི་ཚུ་ལས་ཞལ་འདེབས་ཚུ་འཕྲོ་མཐུད་དེ་ར་ངོས་ལེན་འབད་ནི་ཨིན་མས། ཧེ་མའི་ཟླཝ་ཕྱེད་དང་བཞི་གི་རིང་འབྲུག་མི་སྟོང་ཕྲག་ལས་བཅད་མི་ཚུ་གིས་བྱང་ཆུབ་མཆོད་རྟེན་108བཞེངས་ནི་གི་ལས་འགུལ་ལུ་ཞལ་འདེབས་ཚུ་ཕུལ་ཏེ་ཡོདཔ་ཨིན་མས། དེ་ཡང་ཁོང་ལ་ལུ་ཅིག་གིས་ཞལ་འདེབས་ཚུ་ཕུལ་བར་མི་ངོ་བོ་སྦེ་ལས་འགུལ་གྱི་ཡིག་ཚང་ནང་བཅར་ཡོདཔ་ད་ལ་ལུ་ཅིག་གིས་ཡོངས་འབྲེལ་གྱི་ལམ་ལུགས་ཚུ་བརྒྱུད་དེ་ཕུལ་ནུག། ཏེ་ད་ལྟོ་ཚུན་འབྲུག་རྒྱལ་ཁབ་ནང་འཁོད་ལས་ཞལ་འདེབས་དངུལ་ཀྲམ་ས་ཡ་17ལྷགཔ་ཅིག་བསྡུ་ཡོདཔ་མ་ཚད་རྒྱལ་སྤྱིའི་གྲོགས་རམ་འབད་མི་ཚུ་ལས་ཡུ་ཨེསི་ཌོ་ལར་སྟོང་ཕྲག་70དེ་ཅིག་བསྡུ་ཚུགས་ཏེ་འདུག། མི་སྟོང་ཕྲག་སྦེ་ཧག་སྟེ་གི་སྦེ་དེ་ནང་ལུ་ལས་འགུལ་གྱི་ཡིག་ཚང་ནང་ལུ་དངོས་སུ་སྦེ་བྱོན། ལ་ལུ་གིས་དངུལ་ཁང་བརྒྱུད་དེ་གི་སྦེ་ཏེ་དེ་ནང་ལུ་ཞལ་འདེབས་ཕུལ། ཨ་ནི་གི་ལས་རིམ་འདི་ཚུ་མ་བཏུབ་བཏུབ་སྦེ་ཏེ་འགྱོ་ཡི་ཟེར་ཞུ་ནི་ལགས། དེ་ལས་བརྟེན་ཏེ་གི་སྦེ་ལས་འགུལ་གྱི་ཞི་འཇམ་དེ་མ་བཏུབ་བཏུབ་སྦེ་འགྱོ་ཡི་ཟེར་ཞུ་ནི། མི་དབང་མངའ་བདག་རིན་པོ་ཆེ་གི་ཐུགས་ཀྱི་དགོངས་བཞེད་དེ་འཛམ་གླིང་ཞི་བདེ་གི་དོན་ལུ་ཨིན་པ་ལས་བརྟེན་ཏེ་གི་སྦེ་དེ་ནང་ལུ་ཞལ་འདེབས་ཕུལ་མི་ད་ལྟོ་ཚུན་ཚོད་ཀྱི་བར་ན་འབྲུག་མི་མང་ཆེ་བ་ཅིག་གིས་དེ་ནང་ལུ་བཅའ་མར་གཏོགས་ཚར་བ་ལས་བརྟེན་ཏེ་གི་སྦེ་ང་བཅས་ཀྱིས་རྒྱལ་སྤྱི་གི་དོན་ལུ་ཏེ་འཕྲོ་མཐུད་དེ་ར་སྒོ་ཕྱེ་སྟེ་གི་སྦེ་བཞག་སྟེ་སྦེ་ཡོད་ཟེར་ཞུ་ནི་ལགས། འབྲུག་མི་གི་དོན་ལུ་ཨིནམ་འདྲཝ་ཅིག་འབད་བ་ཅིན་ང་བཅས་ཨ་ནི་བདུན་ཕྲག་གི་ནང་འཁོད་ལུ་དབྱིན་ཟླ་8པའི་གི་དབྱིན་ཚེས་21གི་ནང་འཁོད་ལུ་ཏེ་ཞལ་འདེབས་ཀྱི་ལས་རིམ་འདི་ཚུ་ག་ར་ཏེ་དེ་ནང་མཇུག་བསྡུ་དོ་ཟེར་ཞུ་ནི་ལགས། ཏེ་མི་དབང་མངའ་བདག་རིན་པོ་ཆེ་གི་ཐུགས་དགོངས་ལས་འཁྲུངས་པའི་བྱང་ཆུབ་མཆོད་རྟེན་108བཞེངས་ནི་གི་ལས་འགུལ་འདི་ཡང་དུས་ཅི་སྤྱི་ཟླ་2པའི་སྤྱི་ཚེས་21གི་ཚེ་གསལ་བསྒྲགས་གནང་ཡོདཔ་ཨིན། བྱང་ཆུབ་མཆོད་རྟེན་ཚུ་ཡང་དུས་ཅི་སྤྱི་ཟླ་11པའི་སྤྱི་ཚེས་1གི་ཚེ་ཉིནམ་དང་པའི་ནང་བཞེངས་ཚར་ནི་ཨིན་མས། ཏེ་བྱང་ཆུབ་མཆོད་རྟེན་ཚུ་བཞེངས་ཚར་བའི་སྒང་ལས་འགྲོ་བ་རིགས་དྲུག་སེམས་ཅན་ཐམས་ཅད་ཀྱི་དོན་ལུ་ཕྱག་དང་མཆོད་པ་ཕུལ་ཏེ་ཚོགས་བསགས་སྒྲིབ་སྦྱང་གི་རྟེན་ཅིག་སྦེ་འོང་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་དགེ་ལེགས་ཕུག་ལས་ཀརྨ་དབང་འདུས་དང་པ་སངས་རྡོ་རྗེ་གི་སྙན་ཞུ་འདི་པ་སངས་ཀྱིས་བསྡུ་ལེན་འབདཝ་ཨིན། བསམ་གྲུབ་ལྗོངས་མཁར་ལུ་བསམ་གྲུབ་ཆོས་གླིང་ཁྲོམ་འདི་གོང་འཕེལ་འགྱོ་དོ་ཡོད་རུང་ཏེ་འཁོར་ལམ་ཚུ་ཧོ་ཀ་ཚུ་ཐོན་ཏེ་ཡོདཔ་ལས་གནས་སྟངས་སྐྱོ་དྲགས་ཐོན་ཏེ་འདུག། ཏེ་ལམ་གྱི་གནས་སྟངས་ལས་བརྟེན་ཏེ་སྦེ་རྒྱུན་འགྲུལ་འཐབ་མི་ཚུ་ལུ་སྟབས་མ་བདེཝ་ཚུ་ཐོན་དོ་ཡོདཔ་མ་ཚད་ཁྲོམ་ཁ་ལུ་སྡོད་མི་ཚུ་གིས་ཡང་ཏེ་ཁོང་གི་ཚོང་ལཱ་ལུ་ཐོ་ཕོག་དོ་ཡོདཔ་ལས་དུས་ཚོད་ཁར་ལུ་ཉམས་བཅོས་འབད་དགོཔ་འདུག་ཟེར་བཤད་ཅི། བསམ་གྲུབ་ཆོས་གླིང་ཁྲོམ་ནང་འཁོད་ལུ་འཁོར་ལམ་ཀི་ལོ་མི་ཊར་200་དེ་ཅིག་གནས་སྟངས་སྐྱོ་དྲགས་སྦེ་ར་ལུས་ཏེ་ལོ་བཞི་དེ་ཅིག་ལང་ནུག། མ་གཞི་འཁོར་ལམ་འདི་ཁྲོམ་གསརཔ་དང་ཚོད་བསྲེ་ཁྲོམ་ཁར་འགྱོ་སའི་འཁོར་ལམ་གཙོ་བོ་ཅིག་ཨིན་རུང་ལམ་བདའ་སྟེ་ཧ་ཀ་ཧོ་ཀ་ཚུ་གིས་གང་སྟེ་ཡོདཔ་ཨིན་མས། དེ་གིས་སྦེ་མི་དང་སྣུམ་འཁོར་རྒྱུན་འགྲུལ་འཐབ་མི་ཚུ་ལུ་ལཱ་ཁག་བཏང་དོ་ཡོདཔ་སྦེ་བཤད་ཅི། དེ་བཟུམ་སྦེ་ས་གནས་ནང་སྡོད་མི་ཚུ་གིས་ཡང་ཁྲོམ་གོང་འཕེལ་འགྱོ་མི་དང་སྣུམ་འཁོར་གྱི་གྱངས་ཁ་ཡར་སེང་འགྱོ་མི་ལུ་བརྟེན་ལམ་ཚུ་ཉམས་བཅོས་འབད་དགོཔ་འདུག་ཟེར་ཨིན་མས། ལམ་འདི་ལེགས་ཤོམ་མེད་པར་ལོ་ཧ་ལམ་ཅིག་སོང་ཡི། ལམ་འདི་ག་ཅི་སྦེ་ཉམས་བཅོས་མ་འབདཝ་ཨིན་ན་དང་ཉམས་བཅོས་འབད་ནི་གི་འཆར་གཞི་ག་དེ་སྦེ་ཡོདཔ་ཨིན་ན་ང་བཅས་ཀྱིས་མི་ཤེས་པས། साह्रो पर्दैछ, बजार आउनु ओर्नु, सब्जी बजार। ལམ་འདི་བདའ་སྟེ་ཁྲོམ་དང་ཚོད་བསྲེ་ཁྲོམ་ཁར་འགྱོ་ནི་འདི་ལཱ་ཁག་འདུག། ཏེ་ཆརཔ་རྐྱབ་པའི་སྐབས་ལུ་འདམ་གྱིས་ཧེང་སྐལ་ར་ལཱ་ཁག་བཏངམ་མས། अनि साह्रो पर्दैछ यहाँ आउनु। यताको ड्रेनेज पनि छैन, वटरको ड्रेनेजको पानी पनि। འཁོར་ལམ་བདའ་སྟེ་ཆུ་གཡུར་བ་ཚུ་མེདཔ་ལས་ཧ་ཀ་ཧོ་ཀ་ག་ར་ཆུ་གིས་གང་སྟེ་སྣུམ་འཁོར་ཆུང་ཀུ་ཚུ་ཐལ་བ་ལཱ་ཁག་བཏངམ་མས། ཏེ་རྒྱུན་ལྡན་ཐལཝ་གིས་འབད་ར་མི་ཚུགས་པས། धुलै सक्दैन। ཏེ་རྫོང་ཁག་བདག་སྐྱོང་གིས་འཕྲལ་ར་བཙོག་སྒྱུར་བཏོན་ནི་གི་འཆར་གཞི་ཡོདཔ་ལས་ད་ལྟོ་ལམ་མེདཔ་བཏང་ནུག་འདི་ཉམས་བཅོས་མ་འབད་བར་བཞག་ཡི་ཟེར་ཨིན་མས། ཨིན་རུང་བཙོག་སྒྱུར་བཏོན་ཚར་བའི་ཤུལ་ལུ་ལམ་བཅོ་ཁ་རྐྱབ་ནི་སྦེ་ཡོད་ཟེར་ཨིན་མས། བསམ་གྲུབ་ལྗོངས་མཁར་ལས་ཀུན་ལེགས་དབང་ཕྱུག་གི་གནས་ཚུལ་འདི་ཀུན་བཟང་ཡེ་ཤེས་ཀྱིས་སྙན་ཞུ་ཕུལཝ་ཨིན། གནས་ཚུལ་ཞུ་ཚརཝ་དང་གཅིག་ཁར་ལུ་ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ནངས་པ་ལས་ཉིནམ་གསུམ་གྱི་རིང་རྒྱལ་ཁབ་ནང་ལུ་ས་སྨུག་སྤུབས་ཏེ་ཆརཔ་ཟམ་ཟིམ་རེ་དང་ཏེ་ལྷོ་ཕྱོགས་ཀྱི་ས་གནས་ལ་ལུ་ཅིག་ནང་ལུ་ཆརཔ་རན་ཏོག་ཏོ་རེ་རྐྱབ་ནི་བཟུམ་ཅིག་ཡོདཔ་ཨིན་མས། དེ་ལས་ས་གནས་ལ་ལུ་ཅིག་ནང་གློག་སྐྱེམ་ནི་དང་རླུང་འཚུབ་འཕུ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་ནུག། འཕྲོ་མཐུད་དེ་སྦེ་ནངས་པ་དང་གནངས་ཚེ་ཉིནམ་གཉིས་ཀྱི་གཟའ་སྐར་བཟང་ངན་ཚུ་ཞུ་བ་ཅིན་ནངས་པ་རང་ཟླ་7པའི་ཚེས་6གཟའ་ལྷགཔ་ལུ་གཟའ་སྐར་འཕྲོད་སྦྱོར་ཉིནམ་ལས་ལོ་ལྟར་དུས་ཀྱི་གསོལ་མཆོད་ཕུལ་ནི་ཚུ་རྐྱངམ་ཅིག་མ་གཏོགས་དེ་བཞིན་རབ་གནས་འབད་ནི་དང་ཡིག་ཚང་རྩིས་སྤྲོད་ལེན་འབད་ནི་རིག་གནས་རྩིས་ལྷབ་ནི་གོ་གནས་གསརཔ་བསྐོ་ནི་སྡོད་གནས་སྤོ་ནི་གཉེན་རྐྱབ་ནི་དང་ཚོང་ལཱ་གསརཔ་འགོ་བཙུགས་ནི་ཁྱིམ་གསར་པའི་ནང་འཛུལ་ནི་ཁྱིམ་ཐོག་བཀབ་ནི་དང་ཏེ་ལེགས་པའི་བསྟུན་གྲོས་འབད་ནི་ཚུ་ག་ནི་ཡང་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་ཤར་དང་དབྱངས་འཆར་ལས་ཤར་ལྷོ་ཁ་ཐུག་ལུ་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་7པའི་ཚེས་7གཟའ་ཕུརཔ་ལུ་འབད་བ་ཅིན་གཟའ་སྐར་བཟངམ་ལས་ཆོས་བཤད་ཉན་འབད་ནི་དང་ལྷ་གསོལ་གསོལ་ནི་གོ་གནས་གསརཔ་བསྐོ་ནི་དགའ་སྟོན་རྟེན་འབྲེལ་བརྩི་ནི་ཚོང་ལཱ་གསརཔ་འགོ་བཙུགས་ནི་ཡིག་ཚང་རྩིས་སྤྲོད་ལེན་འབད་ནི་ལམ་འགྲུལ་འབད་ནི་དང་ལེགས་པའི་བསྟུན་གྲོས་འབད་ནི་ཁྱིམ་གསར་པའི་ནང་འཛུལ་ནི་ཚུ་ལེགས་ཤོམ་འདུག། དེ་བཞིན་རབ་གནས་འབད་ནི་དང་མནའམ་གཏོང་ལེན་འབད་ནི་དེ་ལས་གཉེན་རྐྱབ་ནི་ཚུ་འབད་བ་ཅིན་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་ཤར་ལྷོ་དང་དབྱངས་འཆར་ལས་ལྷོ་ཁ་ཐུག་ལུ་ཕོགཔ་ཨིན་མས། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་གཙོ་དོན་དང་གནམ་བཟང་ངན་གཟའ་སྐར་བཟང་ངན་ཚུ་དེ་ཅིག་སྦེ་རྒྱང་བསྒྲགས་ཞུ་ཚར་ཡི། གཞན་མི་ལས་རིམ་ཚུ་འཕྲོ་མཐུད་དེ་སྦེ་ར་གཟིགས་གནང་། བཀའ་དྲིན་ཆེ་ལགས། བཀྲ་ཤིས་མཁའ་འགྲོའི་ལས་འཛིན་ཚད་ཀྱིས་སྤྱི་ཟླ་8པའི་གི་སྤྱི་ཚེས་29ལས་སྤྱི་ཟླ་9པའི་གི་སྤྱི་ཚེས་2ཚུན་མི་ངོམ་རེ་ལུ་འཐུས་དངུལ་ཀྲམ་80000སྦེ་ཞག་བཞི་དང་ཉིནམ་ལྔ་གི་དོན་ལུ་ཐད་ཀར་དུ་འབྲུག་ལས་ཧ་ནོའི་བརྒྱུད་དེ་ཝེཊ་ནམ་ལུ་དམིགས་བསལ་ངལ་གསོ་དང་འབྲེལ་ལྟ་བཤལ་ལས་རིམ་ཅིག་འགོ་འདྲེན་འཐབ་ནི་ཟེར་ཨིན་མས། ཤོག་འཛིན་འདི་གིས་འབྲུག་ལས་ཝེཊ་ནམ་དང་ཝེཊ་ནམ་ལས་འབྲུག་ཚུན་འཕུར་འགྲུལ་འབད་ཚུགས་ནི་མ་ཚད་སྤྱོད་ཐམ་འཛུལ་འཐུས་སྐྱེལ་འདྲེན་བཟའ་འཐུང་དང་སྡོད་གནས་དེ་ལས་ལམ་སྟོན་པ་ཡང་ཨིང་ལིཤ་སླབ་ཤེས་མི་ཡོད་ཟེར་ཨིན་མས། འདི་གིས་ཡང་མ་ཚད་བེསི་ཕེར་ལས་ཨ་ལུ་ན་ཆུང་ཨིན་པ་ཅིན་བརྒྱ་ཆ་33མར་ཕབ་དང་དེ་བཟུམ་སྦེ་གསར་སྐྱེས་ཨིན་པ་ཅིན་བརྒྱ་ཆ་90མར་ཕབ་ཀྱི་ཞབས་ཏོག་ཡོད་ཟེར་ཨིན་མས། ས་ཐོག་དག་པ་ཅིག་ལས་བརྒལ་མེདཔ་ལས་སྤྲོ་བ་ཡོད་མི་ཚུ་གིས་སྤྱི་ཟླ་8པའི་གི་སྤྱི་ཚེས་19གི་ནང་འཁོད་ཤོག་འཛིན་ཚུ་མཁོ་མངགས་འབད་གནང་ཟེར་ཨིན་མས། ཁ་གསལ་དང་ཤོག་འཛིན་མཁོ་མངགས་ཀྱི་དོན་ལུ་1797800དང་གློག་འཕྲིན་ཁ་བྱང་tenzin.tso@bhutanairlines.bt དང་info@bhutanairlines.bt ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། རྒྱལ་གཞུང་དངུལ་ལས་དབང་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ཀམ་པིའུ་ཊར་དང་ཡན་ལག་མཁོ་ཆས་དེ་ལས་ཅ་ཆས་དང་ནང་ཆས་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་སྤྱི་ཟླ་9པའི་སྤྱི་ཚེས་14དྲོ་པ་ཆུ་ཚོད་11གི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་ཉིནམ་ཆུ་ཚོད་2དང་སྐར་མ་30ལུ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.rma.org.bt ནང་ལུ་གཟིགས་ནི་དང་ཡང་ཅིན་ཀླད་ཀོར་2323111 དང་ཐད་ཀར་ཨང་112 དེ་ལས་གློག་འཕྲིན་ཁ་བྱང་ugyenl@rma.org.bt དང་ypchoten@rma.org.bt ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ཕོ་ཆུ་མོ་ཆུ་ལྟ་བཤལ་ལས་སྡེ་གིས་སྤྱི་ཟླ་9པའི་གི་སྤྱི་ཚེས་6ལས་17ཚུན་ཉིན་གྲངས་11གི་རིང་ཕུན་ཚོགས་གླིང་ལས་བག་གྲོ་ར་ཚུན་བཱས་དང་བག་གྲོ་ར་ལས་ལྡི་ལི་བརྒྱུད་དེ་གནམ་གྲུའི་ནང་ལུ་སྦེ་ལ་དྭགས་ཀྱི་གནས་ཁྱད་པར་ཅན་ཁྲི་བཟང་ལྷ་ཁང་དང་རྩེ་མོ་ལྷ་ཁང་ལ་སོགས་པ་ཚུ་མཇལ་ནི་གི་དོན་ལུ་གནས་སྐོར་འཁྱིད་ནི་ཟེར་ཨིན་མས། གནས་སྐོར་འདི་གི་ནང་གསེས་བཟའ་འཐུང་དང་སྡོད་གནས་ཚུ་ཡང་ཐི་རི་སི་ཊར་ཟ་ཁང་དང་སྐྱེལ་འདྲེན་དེ་ལས་ལྟ་བཤལ་ཉམས་མྱོང་ཅན་གྱི་ཞབས་ཏོག་ཚུ་ཡོདཔ་མ་ཚད་ས་ཁོངས་འདི་ནང་གནས་སྐོར་འགྱོ་བའི་གི་སྐབས་སྟབས་བདེ་ཏོག་ཏོ་སྦེ་སྣུམ་འཁོར་ཊོ་ཡོ་ཊ་ཨི་ནོ་ཝ་ཡོདཔ་ལས་མཇལ་འདོད་ཡོད་མི་འབྲུག་མི་ཚུ་གིས་77328235ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ཐིམ་ཕུག་བདེ་ཆེན་ཆོས་གླིང་གི་ས་གནས་རྒྱ་གར་གོང་མའི་ལྷ་ཁང་ནང་ལུ་སྦེ་ལོ་ལྟར་གནང་སྲོལ་ཡོད་པའི་བདེ་ཆེན་ཞིང་སྒྲུབ་དེ་སྤྱི་ཟླ་8པའི་སྤྱི་ཚེས་25ལས་29རང་ཟླ་7པའི་ཚེས་13ལས་16ཚུན་ཉིན་གྲངས་བཞིའི་རིང་ལུ་གནང་ནི་ཨིནམ་ལས་དད་ཅན་ཡོངས་བཅའ་མར་གཏོགས་ནིའི་དོན་ལུ་17922043དང་7730357ནང་ལུ་འབྲེལ་བ་འཐབ་གནང་ཟེར་ཞུ་བ་འབདཝ་ཨིན་མས། ཀརྨ་ཕྱག་བཟོ་ལས་སྡེ་གིས་ཚོང་མགྲོན་པ་ཡོངས་ལུ་གསལ་བསྒྲགས་འབད་མི་ནང་སྤྱི་ཟླ་8པའི་སྤྱི་ཚེས་15ལས་འགོ་བཙུགས་པིག་ཕི་ནི་ཤར་གྱི་གོང་ཚད་བསྐྱར་ཞིབ་འབད་དེ་མར་ཕབ་འབད་དེ་ཡོད་ཟེར་མས། ཁོང་རའི་ཧོངས་ལས་ཚོང་མགྲོན་པ་ཡོངས་ཀྱིས་ད་ལྟོ་ཚུན་རྒྱབ་སྐྱོར་དང་ངོས་ལེན་གནང་མི་ལུ་དགའ་ཚོར་ཡོད་ཟེར་མས། ཚོང་མགྲོན་པ་ཚུ་གིས་རང་སོའི་འགྲུལ་འཕྲིན་གསརཔ་ཉོ་ནི་གི་སྤྲོ་བ་ཡོད་པ་ཅིན་གོ་སྐབས་མ་མཆིས་པར་ཡོད་ཟེར་མས། ཨོ་ནར་སེ་བིང་སི་ཛན་འདི་མཇུག་མ་བསྡུ་བར་ཡོདཔ་ད་དེ་ལས་བརྟེན་ཚོང་མགྲོན་པ་ཚུ་གིས་འབད་རུང་ཨོ་ནར་སི་མཱརཊ་ཕོན་ཚུ་གོང་ཚད་མར་ཕབ་སྦེ་ཐོབ་ཚུགས། འགྲུལ་འཕྲིན་འདི་བཟོ་རྣམ་དང་སྤུས་ཚད་པར་ཆས་ཚུ་ཡང་ག་ནི་བ་མཛེས་ཆ་དང་ལྡནམ་སྦེ་ཡོད། སྤྲོ་བ་ཡོད་མི་ཚུ་གིས་བཀྲ་ཤིས་བརྒྱུད་འཕྲིན་གྱི་འབྲེལ་སྟེགས་དང་ཡང་ན་ཨོ་ནར་བཙོང་ས་ཚུ་ནང་འབྲེལ་བ་འཐབ་གནང་། གོང་ཚད་མར་ཕབ་ཀྱི་ཞབས་ཏོག་འདི་སྤྱི་ཟླ་8པའི་སྤྱི་ཚེས་15ལས་30ཚུན་རྐྱངམ་ཅིག་ཨིནམ་ད་གོང་ཚད་ནང་ལུ་ཅ་ཆས་དང་ཞབས་ཏོག་གི་ཁྲལ་མ་བརྩི་བར་ཡོད་ཟེར་མས། ག་ར་གིས་གོ་སྐབས་ལེན་ཏེ་བཀའ་དྲིན་བསྐྱང་གནང་། ཡ། ངེའི་སྨན་ལེན་ནི་གི་ཡི་གུ་འདི་འབག་འོངམ་བརྗེད་སོ་ནུག་ཏེ། ཨ་ནི་སྨན་འདི་ཞུ་གེ་ལགས། ཝའི། ད་རེས་ནཱ་སྨན་ཉོ་ཚར་བ་ཐོན་སོང་སྟེ་སྨོ། ཏེ་ཁྱོད་ནཱ་སྨན་གྱི་ཚོང་ཁང་ནང་ལུ་བཞེས་སྒོ་འཚོལ་བ་ཨིན་ན། ག་ཅི་སླབ་ཨིན་ན། ཝའི། ཏེ་ཏེ་མེན་ཏེ། ང་ཡང་ཨ་ནི་སྨན་འདི་དགོ་ནི་སྦེ་ཨིན་ས། ང་ལུ་ཅིག་ཞུ་ན་མེན་ལགས། ཨ་ནི་འདི་ཟེར་མི་ཨེན་ཊི་བའི་ཡོ་ཊིཀསི་ཨིན། ཨེན་ཊི་བའི་ཡོ་ཊིཀསི་ཟེར་མི་འདི་ནད་འབུ་བེག་ཊི་རི་ཡ་ལས་ཐོབ་པའི་ནད་གཞི་ཚུ་དྲག་ནི་གི་དོན་ལུ་བྱིན་མི་སྨན་ཚུ་ལུ་སླབ་ཨིན། ཏེ་འདི་གི་དོན་ལུ་སྨན་ཡིག་དགོ་སྨན་ཡིག་ཞུ་གེ་ལགས། ཡ་ཡི་གུ་འདི་འབག་མ་འོང་སྟེ། སྨན་འདི་མེད་རུང་བཏུབ་པས་མེན་ན་ཏེ། སྨན་ཡིག་འདི་དགོ་ར་དགོ་ལགས། ཨིན་ཝའི། ང་བཅས་ར་སྨན་དང་འབྲེལ་ལཱ་ག་ཅི་ར་འབད་རུང་ང་བཅས་རའི་འབྲུག་རྒྱལ་ཁབ་ཀྱི་སྨན་གྱི་བཅའ་ཁྲིམས་2003ཅན་མ་དང་འཁྲིལ་དགོ་པས་ཏེ། ཏེ་ང་ཧེ་མ་ཡང་སྨན་ཨ་ནི་ཟ་སྟེ་སྦེ་དྲག་དྲགཔ་ཨིན་ཏེ། ད་རུང་ཡང་ཧེ་མ་བཟུམ་སྦེ་ར་ན་འོང་མས་ཟེར། ཏེ་ཨ་རྟག་ར་སྨན་དེ་ཟ་ཡི་ཏེ་དེ་ལུ་སྨན་ཡིག་དགོཔ་ཅིག་འདི་མིན་ནུག་མེན་ན་ཏེ། སྨན་ཡིག་འདི་དགོ་ར་དགོ་ལགས། ག་དེ་ཅིག་སྦེ་ཨེན་ཊི་བའི་ཡོ་ཊིཀསི་སྨན་རིགས་ཚུ་དྲུང་འཚོའི་བཀའ་རྒྱ་ཡང་ན་སྨན་ཡིག་མེད་པར་དེ་ལས་སྨན་ཚངམ་སྦེ་མ་ཟ་བ་ཅིན་ཨེན་ཊི་བའི་ཡོ་ཊིཀསི་གི་སྨན་རིགས་ཚུ་ལུ་ཨེན་ཊི་མའི་ཀོ་རོ་བི་ཡལ་རེ་ཛིས་ཊེནསི་ཟེར་འབྱུང་ནི་ཡོདཔ་ལས་སྨན་འདི་གིས་ནུས་ཤུགས་ག་ནི་ཡང་མེད་པར་ནད་གཞི་ཆུང་ཀུ་ཅིག་ཨིན་རུང་དྲག་མ་བཏུབ་པར་ཡུན་རིངམོ་སྦེ་སྡོད་དེ་འཆི་རྐྱེན་འབྱུང་ནི་གི་ཉེན་ཁ་ཡོདཔ་ཨིན། དེ་ལས་ཨེན་ཊི་བའི་ཡོ་ཊིཀསི་སྨན་རིགས་ཚུ་དྲུང་འཚོ་གི་ཁ་སྐད་བསླབ་བྱ་མེད་པར་རང་གིས་ག་མནོ་སྦེ་ཟ་བ་ཅིན་ནད་གཞི་མགྱོགས་པ་དང་མ་ཟིན་པར་སྨན་བཅོས་འབད་ནི་ལུ་གདོང་ལེན་འབྱུང་ནི་དང་སྨན་ལས་བརྟེན་པའི་གནོད་ཉེན་adverse drug reaction ཚུ་འབྱུང་ནི་དེ་ལས་སྨན་ལོག་སྤྱོད་འབད་ནི་གི་ཉེན་ཁ་ཡོདཔ་ཨིན། ཝ། ང་གིས་དེ་སྦེ་ཉེན་ཁ་ཡོདཔ་ཤེས་ར་མ་ཤེས་ཏེ། ང་བཅས་ར་འབྲུག་མི་ག་ར་འབད་དེ་འབད་རུང་སྨན་ཨེན་ཊི་བའི་ཡོ་ཊིཀསི་ཟེར་མི་འདི་ཉོཝ་ད་སྨན་ཡིག་འདི་ངེས་པར་དུ་དགོཔ་ཁག་ཆེ་མས། ཨིན་ཝ་རོགས་ད་ལྟོ་མགོན་ཚེ་རིང་གིས་སླབ་མི་འདི་བདེན་ར་བདེན་ཏེ། ཚོང་མགྲོན་པ་ཚུ་གིས་རང་སོའི་འགྲུལ་འཕྲིན་གསརཔ་ཉོ་ནི་གི་སྤྲོ་བ་ཡོད་པ་ཅིན་གོ་སྐབས་མ་མཆིས་པར་ཡོད་ཟེར་མས། ཨོ་ནར་སེ་བིང་སི་ཛན་འདི་མཇུག་མ་བསྡུ་བར་ཡོདཔ་ད་དེ་ལས་བརྟེན་ཚོང་མགྲོན་པ་ཚུ་གིས་འབད་རུང་ཨོ་ནར་སི་མཱརཊ་ཕོན་ཚུ་གོང་ཚད་མར་ཕབ་སྦེ་ཐོབ་ཚུགས། འགྲུལ་འཕྲིན་འདི་བཟོ་རྣམ་དང་སྤུས་ཚད་པར་ཆས་ཚུ་ཡང་ག་ནི་བ་མཛེས་ཆ་དང་ལྡནམ་སྦེ་ཡོད། སྤྲོ་བ་ཡོད་མི་ཚུ་གིས་བཀྲ་ཤིས་བརྒྱུད་འཕྲིན་གྱི་འབྲེལ་སྟེགས་དང་ཡང་ན་ཨོ་ནར་བཙོང་ས་ཚུ་ནང་འབྲེལ་བ་འཐབ་གནང་། གོང་ཚད་མར་ཕབ་ཀྱི་ཞབས་ཏོག་འདི་སྤྱི་ཟླ་8པའི་སྤྱི་ཚེས་15ལས་30ཚུན་རྐྱངམ་ཅིག་ཨིནམ་ད་གོང་ཚད་ནང་ལུ་ཅ་ཆས་དང་ཞབས་ཏོག་གི་ཁྲལ་མ་བརྩི་བར་ཡོད་ཟེར་མས། ག་ར་གིས་གོ་སྐབས་ལེན་ཏེ་བཀའ་དྲིན་བསྐྱང་གནང་། ཀརྨ་ཕྱག་བཟོ་ལས་སྡེ་གིས་ཚོང་མགྲོན་པ་ཡོངས་ལུ་གསལ་བསྒྲགས་འབད་མི་ནང་སྤྱི་ཟླ་8པའི་སྤྱི་ཚེས་15ལས་འགོ་བཙུགས་པིག་ཕི་ནི་ཤར་གྱི་གོང་ཚད་བསྐྱར་ཞིབ་འབད་དེ་མར་ཕབ་འབད་དེ་ཡོད་ཟེར་མས། ཁོང་རའི་ཧོངས་ལས་ཚོང་མགྲོན་པ་ཡོངས་ཀྱིས་ད་ལྟོ་ཚུན་རྒྱབ་སྐྱོར་དང་ངོས་ལེན་གནང་མི་ལུ་དགའ་ཚོར་ཡོད་ཟེར་མས། བཀྲ་ཤིས་མཁའ་འགྲོའི་ལས་འཛིན་ཚད་ཀྱིས་སྤྱི་ཟླ་བརྒྱད་པའི་གི་སྤྱི་ཚེས་29ལས་སྤྱི་ཟླ་དགུ་པའི་གི་སྤྱི་ཚེས་2ཚུན་མི་ངོམ་རེ་ལུ་འཐུས་དངུལ་ཀྲམ་80000སྦེ་ཞག་བཞི་དང་ཉིནམ་ལྔ་གི་དོན་ལུ་ཐད་ཀར་དུ་འབྲུག་ལས་ཧ་ནོའི་བརྒྱུད་དེ་ཝེཊ་ནམ་ལུ་དམིགས་བསལ་ངལ་གསོ་དང་འབྲེལ་ལྟ་བཤལ་ལས་རིམ་ཅིག་འགོ་འདྲེན་འཐབ་ནི་ཟེར་ཨིན་མས། ཤོག་འཛིན་འདི་གིས་འབྲུག་ལས་ཝེཊ་ནམ་དང་ཝེཊ་ནམ་ལས་འབྲུག་ཚུན་འཕུར་འགྲུལ་འབད་ཚུགས་ནི་མ་ཚད་སྤྱོད་ཐམ་འཛུལ་འཐུས་སྐྱེལ་འདྲེན་བཟའ་འཐུང་དང་སྡོད་གནས་དེ་ལས་ལམ་སྟོན་པ་ཡང་ཨིང་ལིཤ་སླབ་ཤེས་མི་ཡོད་ཟེར་ཨིན་མས། འདི་གིས་ཡང་མ་ཚད་བེསི་ཕེ་ཡར་ལས་ཨ་ལུ་ན་ཆུང་ཨིན་པ་ཅིན་བརྒྱ་ཆ་33མར་ཕབ་དང་དེ་བཟུམ་སྦེ་གསར་སྐྱེས་ཨིན་པ་ཅིན་བརྒྱ་ཆ་90མར་ཕབ་ཀྱི་ཞབས་ཏོག་ཡོད་ཟེར་ཨིན་མས། ས་ཐོག་དག་པ་ཅིག་ལས་བརྒལ་མེདཔ་ལས་སྤྲོ་བ་ཡོད་མི་ཚུ་གིས་སྤྱི་ཟླ་བརྒྱད་པའི་གི་སྤྱི་ཚེས་19གི་ནང་འཁོད་ཤོག་འཛིན་ཚུ་མཁོ་མངགས་འབད་གནང་ཟེར་ཨིན་མས། ཁ་གསལ་དང་ཤོག་འཛིན་མཁོ་མངགས་ཀྱི་དོན་ལུ་1797802དང་གློག་འཕྲིན་ཁ་བྱང་tenzin.tso@bhutanairlines.bt དང་info@bhutanairlines.bt ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། རྒྱལ་གཞུང་དངུལ་ལས་དབང་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ཀམ་པིའུ་ཊར་དང་ཡན་ལག་མཁོ་ཆས་དེ་ལས་ཅ་ཆས་དང་ནང་ཆས་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་སྤྱི་ཟླ་དགུ་པའི་སྤྱི་ཚེས་14དྲོ་པ་ཆུ་ཚོད་11གི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་ཉིནམ་ཆུ་ཚོད་2དང་སྐར་མ་30ལུ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.rma.org.bt ནང་ལུ་གཟིགས་ནི་དང་ཡང་ཅིན་ཀླད་ཀོར་2323111དང་ཐད་ཀར་ཨང་112དེ་ལས་གློག་འཕྲིན་ཁ་བྱང་ugyenl@rma.org.bt དང་ypchoten@rma.org.bt ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ཕོ་ཆུ་མོ་ཆུ་ལྟ་བཤལ་ལས་སྡེ་གིས་སྤྱི་ཟླ་དགུ་པའི་གི་སྤྱི་ཚེས་6ལས་17ཚུན་ཉིན་གྲངས་11གི་རིང་ཕུན་ཚོགས་གླིང་ལས་བག་གྲོ་ར་ཚུན་བཱསི་དང་བག་གྲོ་ར་ལས་ལྡི་ལི་བརྒྱུད་དེ་གནམ་གྲུའི་ནང་ལུ་སྦེ་ལ་དྭགས་ཀྱི་གནས་ཁྱད་པར་ཅན་ཁྲི་བཟང་ལྷ་ཁང་དང་རྩེ་མོ་ལྷ་ཁང་ལ་སོགས་པ་ཚུ་མཇལ་ནི་གི་དོན་ལུ་གནས་སྐོར་འཁྱིད་ནི་ཟེར་ཨིན་མས། གནས་སྐོར་འདི་གི་ནང་གསེས་བཟའ་འཐུང་དང་སྡོད་གནས་ཚུ་ཡང་ཐི་རི་སི་ཊར་ཟ་ཁང་དང་སྐྱེལ་འདྲེན་དེ་ལས་ལྟ་བཤལ་ཉམས་མྱོང་ཅན་གྱི་ཞབས་ཏོག་ཚུ་ཡོདཔ་མ་ཚད་ས་ཁོངས་འདི་ནང་གནས་སྐོར་འགྱོ་བའི་གི་སྐབས་སྟབས་བདེ་ཏོག་ཏོ་སྦེ་སྣུམ་འཁོར་ཊོ་ཡོ་ཊ་ཨི་ནོ་ཝ་ཡོདཔ་ལས་མཇལ་འདོད་ཡོད་མི་འབྲུག་མི་ཚུ་གིས་77328235ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ཐིམ་ཕུག་བདེ་ཆེན་ཆོས་གླིང་གི་ས་གནས་རྒྱ་གར་གོང་མའི་ལྷ་ཁང་ནང་ལུ་སྦེ་ལོ་ལྟར་གནང་སྲོལ་ཡོད་པའི་བདེ་ཆེན་ཞིང་སྒྲུབ་དེ་སྤྱི་ཟླ་བརྒྱད་པའི་སྤྱི་ཚེས་25ལས་29རང་ཟླ་བདུན་པའི་ཚེས་13ལས་16ཚུན་ཉིན་གྲངས་བཞིའི་རིང་ལུ་གནང་ནི་ཨིནམ་ལས་དད་ཅན་ཡོངས་བཅའ་མར་གཏོགས་ནིའི་དོན་ལུ་1792043དང་7730057ནང་ལུ་འབྲེལ་བ་འཐབ་གནང་ཟེར་ཞུ་བ་འབདཝ་ཨིན་མས། ཡ། ངེའི་སྨན་ལེན་ནི་གི་ཡི་གུ་འདི་འབག་འོངམ་བརྗེད་སོང་ནུག་ཏེ། ཨ་ནི་སྨན་འདི་ཞུ་གེ་ལགས། ཝའི། ད་རེས་ནཱ་སྨན་ཉོ་ཚར་བ་ཐོན་སོང་སྟེ་སྨོ། ཏེ་ཁྱོད་ནཱ་སྨན་གྱི་ཚོང་ཁང་ནང་ལུ་བཞེས་སྒོ་འཚོལ་བ་ཨིན་ན། ག་ཅི་སླབ་ཨིན་ན། ཝའི། ཏེ་ཏེ་མེན་ཏེ། ང་ཡང་ཨ་ནི་སྨན་འདི་དགོ་ནི་སྦེ་ཨིན་ས། ང་ལུ་ཅིག་ཞུ་ན་མེན་ལགས། ཨ་ནི་འདི་ཟེར་མི་ཨེན་ཊི་བའི་ཡོ་ཊིཀསི་ཨིན། ཨེན་ཊི་བའི་ཡོ་ཊིཀསི་ཟེར་མི་འདི་ནད་འབུ་བེག་ཊི་རི་ཡ་ལས་ཐོབ་པའི་ནད་གཞི་ཚུ་དྲག་ནིའི་དོན་ལུ་བྱིན་མི་སྨན་ཚུ་ལུ་སླབ་ཨིན། ཏེ་འདི་གི་དོན་ལུ་སྨན་ཡིག་དགོ། སྨན་ཡིག་ཞུ་གེ་ལགས། ཡ། ཡི་གུ་འདི་འབག་མ་འོང་སྟེ། སྨན་འདི་མེད་རུང་བཏུབ་པས་མེན་ན་ཏེ། སྨན་ཡིག་འདི་དགོ་ར་དགོ་ལགས། ཨིན་ཝའི། ང་བཅས་ར་སྨན་དང་འབྲེལ་ལཱ་ག་ཅི་ར་འབད་རུང་ང་བཅས་རའི་འབྲུག་རྒྱལ་ཁབ་ཀྱི་སྨན་གྱི་བཅའ་ཁྲིམས་2003ཅན་མ་དང་འཁྲིལ་དགོ་པས་ཏེ། ཏེ་ང་ཧེ་མ་ཡང་སྨན་ཨ་ནི་ཟ་སྟེ་སྦེ་དྲག་དྲགཔ་ཨིན་ཏེ། ད་རུང་ཡང་ཧེ་མ་བཟུམ་སྦེ་ར་ན་འོང་མས་ཟེར། ཏེ་ཨ་རྟག་ར་སྨན་དེ་ཟ་བའི་ཏེ་དེ་ལུ་སྨན་ཡིག་དགོཔ་ཅིག་འདི་མིན་ནུག་མེན་ན་ཏེ། སྨན་ཡིག་འདི་དགོ་ར་དགོ་ལགས། ག་དེ་ཅིག་སྦེ་ཨེན་ཊི་བའི་ཡོ་ཊིཀསི་སྨན་རིགས་ཚུ་དྲུང་འཚོའི་བཀའ་རྒྱ་ཡང་ན་སྨན་ཡིག་མེད་པར་དེ་ལས་སྨན་ཚངམ་སྦེ་མ་ཟ་བ་ཅིན་ཨེན་ཊི་བའི་ཡོ་ཊིཀསི་གི་སྨན་རིགས་ཚུ་ལུ་ཨེན་ཊི་མའི་ཀོ་རོ་བཱལ་རེ་ཛིས་ཊེནསི་ཟེར་འབྱུང་ནི་ཡོདཔ་ལས་སྨན་འདི་གིས་ནད་ཤུགས་ག་ནི་ཡང་མེད་པར་ནད་གཞི་ཆུང་ཀུ་ཅིག་ཨིན་རུང་དྲག་མ་བཏུབ་པར་ཡུན་རིངམོ་སྦེ་སྡོད་དེ་འཆི་རྐྱེན་འབྱུང་ནི་གི་ཉེན་ཁ་ཡོདཔ་ཨིན། དེ་ལས་ཨེན་ཊི་བའི་ཡོ་ཊིཀསི་སྨན་རིགས་ཚུ་དྲུང་འཚོ་གི་ཁ་སྐད་བསླབ་བྱ་མེད་པར་རང་གིས་ག་མནོ་སྦེ་ཟ་བ་ཅིན་ནད་གཞི་མགྱོགས་པ་དང་མ་ཟིན་པར་སྨན་བཅོས་འབད་ནི་ལུ་གདོང་ལེན་འབྱུང་ནི་དང་སྨན་ལས་བརྟེན་པའི་གནོད་ཉེན་ཨེཌ་ཝརསི་ཌྲག་རི་ཨེཀ་ཤཱན་ཚུ་འབྱུང་ནི་དེ་ལས་སྨན་ལོག་སྤྱོད་འབད་ནི་གི་ཉེན་ཁ་ཡོདཔ་ཨིན། ཝ། ང་གིས་དེ་སྦེ་ཉེན་ཁ་ཡོདཔ་ཤེས་ར་མ་ཤེས་ཏེ། ང་བཅས་ར་འབྲུག་མི་ག་ར་འབད་དེ་འབད་རུང་སྨན་ཨེན་ཊི་བའི་ཡོ་ཊིཀསི་ཟེར་མི་འདི་ཉོཝ་ད་སྨན་ཡིག་འདི་ངེས་པར་དུ་དགོཔ་ཁག་ཆེ་མས། ཨིན་ཝ་རོགས་ད་ལྟོ་རྒྱུ་མཚན་གྱིས་སླབ་མི་འདི་བདེན་ར་བདེན་ཏེ། ལགས་སོ། ར་སའི་ཁུངས་གསལ་གྱི་ལས་རིམ་གཟིགས་མི་འབྲུག་མི་བསོད་ནམས་ཅན་ཡོངས་ལུ་སྐུ་གཟུགས་བཟང་པོ་ཟེར་ཞུ་ནི་ཨིན་ལགས། ད་ད་རེས་ཀྱི་ལས་རིམ་འདི་ཨིནམ་འདྲཝ་ཅིག་འབད་བ་ཅིན་ང་བཅས་ར་ལཱ་འབད་ས་གི་ས་གོ་ཟེརཝ་འབད་ནི་མིན་འདུག། ལས་མི་གི་ཉེན་སྲུང་ཟེརཝ་འབད་ནི་མིན་འདུག། དེ་གི་ནང་དོན་ནི་ལས་བཟོ་སྐྲུན་གྱི་ལཱ་འབད་ས་ལས་ཕར་ཏེ་ང་བཅས་ར་ལཱ་གཡོགཔ་ཚུ་གི་ལས་མི་ཚུ་གི་ཏེ་ཉེན་སྲུང་དང་འཕྲོད་བསྟེན་འདི་གནམ་མེད་ས་མེད་ཁག་ཆེཝ་ཨིན་པས་ཟེར། ད་ཨ་ནི་ཚུ་འགན་ཁུར་འབག་སྟེ་གིས་སྦེ་ཕྱག་ལཱ་ག་གིས་གནངམ་སྨོ་ཟེར་བ་ཅིན་བཟོ་གྲྭ་ཚོང་འབྲེལ་དང་ལཱ་གཡོག་ལྷན་ཁག་ལས་མི་ལས་ཁུངས་ཀྱིས་སྦེ་གཟིགསཔ་ཨིན་པས་ཟེར་ཞུ་ནི་ཨིན་ལགས། ད་ཧེ་མ་འབད་བ་ཅིན་ལས་མི་གི་ཉེན་སྲུང་ཟེརཝ་ད་སྟབས་བདེཝ་མ་བདེཝ་ལེ་ཤ་འདུག་ལགས། ཨིན་རུང་ད་རེས་གཙོ་རིམ་བཟུང་ལས་རིམ་ཚུ་ཐེམ་ཐེ་ཁ་ལས་ཕར་བརྩམས་ལེགས་བཅོས་འདི་ཚུ་ཐེམ་ཐེ་ཁ་ལས་འོང་སྟེ་གིས་སྦེ་ད་རེས་འབད་བ་ཅིན་འདི་ལེ་ཤ་དྲག་ཟེར། ཨིན་རུང་ད་རེས་ཀྱི་བར་ན་གོ་བརྡ་སྤེལ་དགོ་ཤེས་དགོཔ་བཅའ་དགོཔ་ལེ་ཤ་མཇལཝ་ཨིན་པས་ཟེར། དེ་འབདཝ་ལས་བརྟེན་ཏེ་གིས་སྦེ་ད་རེས་ལས་མི་ལས་ཁུངས་ནང་ལས་ནཱ་གཙོ་འཛིན་ནོར་བུ་ཕུན་ཚོགས་དོན་གྲུབ་ནཱ་བཞུགས་ཏེ་གིས་སྦེ་ཡོད་ཟེར། ཧེ་མ་ཡང་ང་བཅས་ཀྱིས་ཞུ་བ་ཕུལ་བཞིན་དུ་ནཱ་གི་ལས་རིམ་ནང་ལུ་བཅའ་མར་གཏོགས་གནང་ཡི། དེ་སྒང་ཏེ་བཅའ་ཁ་བཅོ་ཁ་རྐྱབ་དགོཔ་ཚུ་རྐྱབ་ནི་སྦེ་ཞལ་གྱིས་བཞེས་ཡི་ཟེར། ད་རེས་བལྟ་བ་ཅིན་ཧེ་མ་དང་ཕྱད་པ་ཅིན་ད་རེས་ལེ་ཤ་དྲག་པས་ཟེར། དེ་འབདཝ་ད་ཅིག་འདི་ཏེ་ང་བཅས་ཀྱིས་ཨ་ནི་སྦེ་མཇལཝ་ད་ནཱ་གིས་ར་གནམ་མེད་ས་མེད་རྩ་འགེངས་ཏེ་གིས་སྦེ་ཕྱག་ལཱ་གནང་ས་མཇལཝ་ཨིན་པས་ཟེར། འགྱུར་བ་དེ་སྦེ་འབག་འོང་མི་ལུ་བཀའ་དྲིན་ཆེ་ཟེར། ལས་རིམ་ནང་ལུ་བྱོན་པ་ལེགས་སོ་ལགས། ད་ཅི་ང་བཅས་ར་ནི་ཞལ་འཛོམས་ཀྱི་སྐོར་ལས་ཅིག་ཞུ་དགོ་པས་ཟེར། དང་པ་ར་ད་རྒྱལ་སྤྱི་གི་གནས་ཚད་ཁར་ལུ་ཞལ་འཛོམས་རྐྱབ་ཅི་ལོ། གྲོས་བསྟུན་འབད་ཡི་ལོ། བསྟུན་གྲོས་འབད་ཡི་ལོ་ཟེར། ཨ་ནི་བཟུམ་འབད་ས་ལེ་ཤ་མཇལཝ་མས་ཟེར། ཨིན་རུང་ཨ་ནི་མཇུག་བསྡུཝ་ད་ལུ་དེ་གི་གྲུབ་འབྲས་ཅིག་ག་ཅི་ཐོན་ཡི་ག་ཟེར། དེ་གི་ཤུལ་ལས་འགྱུར་བ་ཅིག་ག་ཅི་འོང་ཡི་ག་ཟེར། ཨ་ནི་སྦེ་རེ་བ་རེ་ཆེ་བསྐྱེད་འབདཝ་ད་ལ་ལུ་ཅིག་ག་ནི་ཡང་མི་མཇལ་བས་ལགས། ཨ་ནི་འབདཝ་ད་ནཱ་གིས་འགོ་འདྲེན་འཐབ་ནཱ་གི་ལྷན་ཁག་གིས་འགོ་འདྲེན་འཐབ་སྟེ་གིས་སྦེ་དུས་ཅི་སྤྱི་ཟླ་4པའི་ནང་ལུ་ཏེ་རྒྱལ་སྤྱིའི་གནས་ཚད་ཁར་ར་ང་བཅས་ར་ནི་ལཱ་གཡོག་ཉེན་སྲུང་གི་ཞལ་འཛོམས་སྦོམ་ཅིག་ང་བཅས་ར་ནཱ་སྦེ་འགོ་འདྲེན་འཐབ་ཅི་པ་ལགས། ཏེ་ཨ་ནི་ད་རེས་ཀྱི་ལྟོ་བ་དང་ཞལ་འཛོམས་མཇུག་བསྡུ་སྦེ་ཟླཝ་བཞི་དེ་ཅིག་འགྱོཝ་ཨིན་པས་ཟེར། ད་ཨ་ནི་གི་ཤུལ་ལས་དེ་གི་གྲུབ་འབྲས་ཅིག་ག་ཅི་ཐོན་ཡི་ག་ཟེར། དེ་ལས་ང་བཅས་ར་ལཱ་གཡོག་གི་ཉེན་སྲུང་ནང་འབད་བ་ཅིན་འགྱུར་བ་ཅིག་ག་ཅི་ར་འབག་ཡི་ག་ཟེར་མི་ཅིག་ལས་སྦེ་འགོ་བཙུགས་དགོ་འདྲས་ཟེར་ལགས། དང་པ་ར་ཏེ་ནཱ་ལུ་ནཱ་གི་ལས་རིམ་འདི་ནང་ལུ་ཏེ་གོ་སྐབས་གནང་མི་འདི་ལུ་བཀའ་དྲིན་ཆེ་ཟེར་ཞུ་ནི། ད་ང་བཅས་ད་ཅི་ནཱ་གིས་གསུང་དོ་བཟུམ་སྦེ་ཏེ་ཟླཝ་བཞི་གི་ཧེ་མ་ལུ་ཏེ་ང་བཅས་ཀྱི་རྒྱལ་སྤྱི་གི་ཞལ་འཛོམས་ཅིག་ཏེ་ནཱ་འབྲུག་ལུ་སྦེ་ཚོགས་ཡི་ཟེར་ཞུ་ནི་ལགས། ད་དེ་བཟུམ་གྱི་ང་བཅས་ཀྱི་འབྲུག་རྒྱལ་ཁབ་ནང་ལུ་ཚོགས་མི་འདི་འགོ་ཐོག་དང་པ་ཨིན་པས་ཟེར་ཞུ་ནི་ལགས། ད་སྤྱིར་བཏང་ཏེ་རོགས་གཞན་མི་གི་ཚུ་ནང་ལུ་འབད་འབདཝ་གི་འདི་འདུག། ཨིན་རུང་ང་བཅས་ཀྱི་ལཱ་གི་ཉེན་སྲུང་དང་འཕྲོད་བསྟེན་གྱི་ཐད་ཁར་ལྷོདཔ་ད་ལུ་ཏེ་འདི་འགོ་ཐོག་དང་པ་ཨིན་པས་ཟེར་ཞུ་ནི་ལགས། ད་འདི་ནང་ལུ་ང་བཅས་ཀྱིས་གཙོ་བོ་གཙོ་བོ་ར་གལ་ཆེཝ་མཁྱེན་དགོཔ་འདི་ག་ཅི་སྨོ་ཟེར་བ་ཅིན་རྒྱལ་སྤྱི་གི་ཞལ་འཛོམས་འབད་བའི་གི་སྐབས་སུ་ལུ་ང་བཅས་ར་གི་རྒྱལ་ཁབ་གཞན་མི་འདྲ་མ་འདྲཝ་གི་ཚུ་ནང་ལས་ཏེ་རོགས་ཁྱད་ཆོས་ལེ་ཤ་བྱོན་ཏེ་ཡོད་ཟེར་ཞུ་ནི་ལགས། འདི་ནང་ལུ་དཔེ་འབད་བ་ཅིན་ད་ཡུ་ཨེསི་དེ་ལས་དེ་བཟུམ་སྦེ་མར་སའུཐ་ཨ་ཕི་རི་ཀ་དེ་ལས་སི་རི་ལང་ཀ་ཨིན་ཌི་ཡ་སོགས་ཨ་ནི་བཟུམ་སྦེ་ཏེ་ལ་ལུ་ནཱ་ལྷོད་མ་ཚུགས་མི་ནོར་ཝེ་དང་དེ་ཚུ་ནང་ལས་ཏེ་རོགས་ཁྱད་ཆོས་ཚུ་གིས་ཏེ་ང་བཅས་ཀྱི་ཝར་ཅུ་ཨལ་ཨོན་ལའིན་སྦེ་འདི་གི་ཐོག་ཁ་ལུ་སྦེ་ཏེ་ཀོན་ཕ་རེནསི་ཞལ་འཛོམས་འདི་འགོ་བཙུགས་ཡི་ཟེར་ཞུ་ནི་ལགས། ད་ཞལ་འཛོམས་ཀྱི་དམིགས་ཡུལ་དང་དེ་ལས་འདི་གི་ཏེ་ཨའུཊ་ཀམ་ཟེར་སླབ་མས། ཏེ་འདི་ནང་ལུ་ག་ཅི་སྨོ་ཟེར་བ་ཅིན་དང་པ་ཅིག་ལུ་ཏེ་ང་བཅས་ཀྱི་ད་ཞལ་འཛོམས་འདི་ནང་ལུ་ང་བཅས་ར་གི་འབྲུག་མི་གི་བཅའ་མར་གཏོགས་མི་ཡོངས་བསྡོམས་ཀྱིས་200ལྷགཔ་ཅིག་ཏེ་ཉིནམ་གསུམ་གྱི་རིང་ལུ་ཏེ་བཅའ་མར་གཏོགས་ཡི་ཟེར་ཞུ་ནི་ལགས། སོ་འདི་གཏོགསཔ་ད་ལུ་ད་ག་ར་མང་ཤོས་ཅིག་ར་བརྒྱ་ཆ་ལས་བཅད་པ་ཅིན་བརྒྱ་ཆ་90ལྷགཔ་ཅིག་འདི་ང་བཅས་ར་གི་ཉེན་སྲུང་འགོ་དཔོན་དང་དེ་ལས་ཉེན་སྲུང་ལྟ་རྟོག་པ་ད་འདི་ཚུ་ག་ར་ང་བཅས་ར་གི་སྒེར་སྡེ་དང་དེ་ལས་གཞན་མི་གི་ཏེ་གཞུང་གི་ཡིག་ཚང་ཡང་ཡོད། སོ་འདི་བཟུམ་མའི་གི་ཚུ་ནང་ལུ་བཅའ་མར་གཏོགས་མི་གི་ག་ར་ཁོང་ཚུ་འདི་ནང་ལས་ཨིན་ཟེར་ཞུ་ནི། སོ་ཨ་ནི་འབདཝ་ད་ལུ་ང་བཅས་ཀྱི་དམིགས་ཡུལ་ཅིག་འདི་ཁོང་གི་རིག་རྩལ་དང་ལག་རྩལ་ཏེ་ཡར་དྲག་གཏང་དགོ་པས་པ་ལགས། སོ་ཏེ་ཡར་དྲག་བཏངམ་ད་ལུ་སྤྱིར་བཏང་ང་བཅས་ར་གི་འཛམ་གླིང་གི་གནས་ཚད་ད་གུཌ་པརེཀ་ཊིསི་ཟེར་སླབ་མས་པ། སོ་ཨ་ནི་བཟུམ་གྱི་ཧ་གོ་བཅུག་ནི་གི་དེ་ལས་དེ་བཟུམ་སྦེ་ཁྱད་ཆོས་ད་དཔེ་འབད་བ་ཅིན་ང་བཅས་ར་གི་ཞལ་འཛོམས་འདི་ནང་ལུ་ང་བཅས་ར་འབྲུག་པའི་ནང་ན་གི་དྲུང་འཚོ་ཁྱད་ཆོས་མིག་ཏོ་གི་དྲུང་འཚོ་རྣམ་ཅོ་གི་དྲུང་འཚོ་དེ་བཟུམ་སྦེ་ཕྱིའི་རྒྱལ་ཁབ་ནང་ལས་ཡང་ཏེ་དྲུང་འཚོ་ལེ་ཤ་ར་བྱོན་ཡི་ཟེར་ཞུ་ནི་ལགས། དེ་ལས་དེ་བཟུམ་སྦེ་སའིན་ཊིསཊ་ཚུ་ཡང་བྱོན་ཡི། སོ་ཨ་ནི་སྦེ་འབདཝ་ད་ལུ་ཏེ་ཁོང་ཚུ་གིས་ད་དཔེ་འབད་བ་ཅིན་ལཱ་ལས་བརྟེན་པའི་ནད་གཞི་འདི་ག་ཅི་བཟུམ་ཅིག་ཐོབ་ཨིན་ན། སྲུང་སྐྱོབ་འདི་ག་ཅི་བཟུམ་ཅིག་འབད་དགོཔ་ཨིན་ན། ད་ཨ་ནི་ཚུ་ག་ར་ཏེ་མ་ང་བཅས་ཞལ་འཛོམས་འདི་ནང་ལུ་ཏེ་གསལ་བཤད་འབད། དེ་ལས་དེ་བཟུམ་སྦེ་ད་ ཁ་གིས་དེ་སྦེ་གསུངམ་ཙམ་ཅིག་མེན་པས། ཏེ་འདི་ནང་ལུ་ཏེ་ཁོང་གིས་པར་གྱི་ཐོག་ལས་སྦེ་སྟོན། དེ་ལས་དེ་བཟུམ་སྦེ་ང་བཅས་ཀྱིས་ཌེ་ཊ་ཨེན་ཌ་ཨིན་ཕོར་མེ་ཤཱན་ཟེར་སླབ་སྟེ་ད་འདི་ནང་ལུ་དཔེ་འབད་བ་ཅིན་ང་བཅས་ཀྱིས་རྩིས་ཁྲ་གུ་ཕབ་སྟེ་ནད་གཞི་འབད་བ་ཅིན་ག་བཟུམ་ཅིག་ཐོབ་ཨིན་ན་ག་ཏེ་གི་ས་ཁོངས་ཚུ་ནང་ལུ་མངམ་ཐོབ་ཨིན་ན་འདི་ཚུ་ག་ར་ཏེ་དེ་སྦེ་གསལ་བཤད་འབད་དེ་ཡོད་ཟེར་ཞུ་ནི་ལགས། སོ་གནད་དོན་འདི་ལས་བརྟེན་ཏེ་ང་བཅས་ར་གི་ཞལ་འཛོམས་འདི་ནང་གི་མཇུག་ལུ་ལྷོདཔ་ད་ལུ་ཏེ་ཉིས་བརྒྱ་ལྷགཔ་ཅིག་ལུ་ཏེ་གོ་བ་བརྡ་སྤྲོད་ལེགས་ཤོམ་སྦེ་ར་བྱུང་ཡི་ཟེར་ཞུ་ནི་ལགས། ད་འདི་ལས་བརྟེན་ཏེ་ང་བཅས་ར་གི་ད་ལཱ་འབད་བའི་གི་ས་ཁོངས་འདི་ནང་ལུ་ཉེན་སྲུང་འགོ་དཔོན་དང་ལྟ་རྟོག་པ་ཚུ་གིས་ཏེ་ལག་ལེན་འཐབ་པའི་གི་སྐབས་སུ་ལུ་གཙོ་བོ་གཙོ་བོ་ར་ད་ང་བཅས་ཀྱི་རིསཀ་བེསཌ་ཟེར་སླབ་མས་པ། ཉེན་ཁ་ཆེ་བའི་གི་ས་ཁོངས་འདི་ག་ཅི་བཟུམ་ཅིག་ལུ་ཆ་བཞགཔ་ཨིན་ན་ག་དེ་སྦེ་འབད་དགོཔ་ཨིན་ན་སོགས་ཨ་ནི་ཚུ་ཡང་ཏེ་ག་ར་ཁོང་གིས་ཧ་གོ་ཚུགསཔ་སྦེ། དེ་ལས་དེ་བཟུམ་སྦེ་གཙོ་བོ་ར་ད་ལྟོ་གི་གནས་ཚད་ལྷོདཔ་ད་ལུ་དེ་བ་ལྷག་སྦེ་ག་ཅི་ཁག་ཆེ་ཟེར་བ་ཅིན་གོ་བརྡ་སྤེལ་ནི་མས་པ་ལགས། ང་བཅས་ཀྱི་ལཱ་གི་འཕྲོད་བསྟེན་དང་ཉེན་སྲུང་འདི་ཏེ་ང་བཅས་མེདཔ་འདི་མེན་པས། འདི་དང་ཕུ་ལས་ར་འདུག་ནུག། ཨིན་རུང་ཏེ་དུས་ཀྱི་འགྱུར་བ་དང་བསྟུན་ཏེ་ཏེ་འཕྲུལ་ཆས་འདྲ་མ་འདྲཝ་ལག་ལེན་འཐབ་དགོ་པས། དེ་ལས་དེ་བཟུམ་སྦེ་ད་ཊེཀ་ནོ་ལོ་ཇི་ཟེར་སླབ་མི་འདི་ཚུ་འདྲ་མ་འདྲཝ་ལག་ལེན་འཐབ་དགོ་པས། དེ་བཟུམ་སྦེ་གི་རྫས་སྦྱོར་འདྲ་མ་འདྲཝ་ལག་ལེན་འཐབ་དགོ་པས། བརྟེན་ཏེ་ཏེ་ཉེན་ཁ་འདི་ཆེ་སུ་ཅིག་སྦེ་ཐོནམ་མས་པ་ལགས། སོ་ཨ་ནི་འབདཝ་ལས་བརྟེན་ཏེ་ཏེ་འདི་ནང་ལུ་ཏེ་ལག་ལེན་དཔེ་འབད་བ་ཅིན་ལཱ་གི་རྫས་སྦྱོར་ལས་བརྟེན་ཏེ་ད་རེས་ནངས་པ་ང་བཅས་ཀྱི་ཀེན་སར་ཟེར་སླབ་མས། ད་ཨ་ནི་ཀེན་སར་ཐོབ་ནི་གི་ཉེན་ཁ་འདུག། ནད་གཞི་དབུགས་གཏོང་ལེན་གྱི་ནད་གཞི་ཐོབ་ནི་འདུག། དེ་ལས་དེ་བཟུམ་སྦེ་མིག་ཏོ་གི་ཐོ་ཕོག་མིག་ཏོ་གི་ནད་གཞི་འདྲ་མ་འདྲཝ་ཐོབ་ནི་གི་ཉེན་ཁ་འདུག། སོ་ཨ་ནི་བཟུམ་གྱི་ལ་ལུ་རྣམ་ཅོ་མ་གོ་བྱ་དོ་འགྱོ། སོ་ཨ་ནི་ཚུ་གི་ཉེན་ཁ་ཡོདཔ་ལས་བརྟེན་ཏེ་ཏེ་ང་བཅས་ཀྱིས་ད་ལྟོ་གི་ཐད་ཁར་ལྷོདཔ་ད་ལུ་གཙོ་བོ་གཙོ་བོ་ར་ཨ་ཝེར་ནེསི་ཟེར་ཏེ་གོ་བརྡ་སྤེལ་ནི་འདི་གནམ་མེད་ས་མེད་གལ་ཆེ་སྦེ་ཡར་སོ་ཡི། སོ་ད་ཀོན་ཕ་རེནསི་ཞལ་འཛོམས་འདི་གི་ནང་ལུ་ཏེ་མི་200ལྷགཔ་ཅིག་ལུ་གོ་བརྡ་སྤེལཝ་མ་ཚད་ཏེ་ནཱ་འབྲུག་རྒྱང་བསྒྲགས་ཀྱིས་ཡང་ཏེ་མར་ལུ་བྱོན། དེ་བཟུམ་སྦེ་ཏེ་གནས་ཚུལ་བསྡུ་ལེན་པ་གཞན་མི་གི་ད་ཀུན་གསལ་དང་འདི་ཚུ་གིས་ཡང་ཏེ་ང་བཅས་ལུ་ཆ་རོགས་རྒྱབ་སྐྱོར་འབད་སྦེ་སྤེལ་མི་ཏེ་ག་དེ་དྲག་དྲག་འདི་གི་གོ་བརྡ་འདི་སྤེལ་ཚུགས་ཅི་ཟེར་ཏེ་ཞུ་ནི་ལགས། ལགས་ལགས། གྲུབ་འབྲས་འབད་བ་ཅིན་གཅིག་འདི་གོ་བརྡ་ཨིན་པས། གཅིག་འདི་ང་བཅས་ར་མི་སྡེ་གི་ཤེས་ཡོན་དང་གོ་བརྡ་ནང་ལུ་འགྱུར་བ་ཅིག་ལེ་ཤ་འབག་འོང་ཚུགས་ཅི་ཟེར་ཨ་ནི་གསུངམ་ཨིན་པས་ཟེར། བཀའ་དྲིན་ཆེ་ཟེར། གཅིག་ད་ད་རེས་ཨ་ནི་སྟབས་མ་བདེཝ་ཅིག་སྟབས་མ་བདེཝ་འདི་ཐོན་ཡི་ག་མ་ཐོན་ག་འདི་མ་ཤེས། ཏེ་ང་བཅས་ལུ་ཕྱི་ཁ་ལས་ཉག་ཉོག་བརྡུང་མི་བསམ་འཆར་བཤད་མི་ཚུ་གིས་གཅིག་ལྷན་ཁག་གིས་ད་ཨ་ནི་ཕྱི་ལས་ལས་མི་འབག་འོང་དགོ་པ་ཅིན་ལགས། ད་ལས་མི་གི་གྱངས་ཁ་20ལས་ལྷག་སོང་པ་ཅིན་གནང་བ་ལེན་ནི་གི་དོན་ལུ་ཨ་ནི་ས་གོ་ནང་ལུ་ད་ཅི་ནཱ་ལས་གསུང་དོ་བཟུམ་སྦེ་ཨ་ནི་ཉེན་སྲུང་འགོ་དཔོན་དང་ཉེན་སྲུང་ལྟ་རྟོག་པ་དགོ་པས། ཁྱད་ཚད་ཨ་ནི་ཚུད་ཡོདཔ་ལས་བརྟེན་ཏེ་གིས་སྦེ་ཏེ་ལ་ལུ་ཅིག་ཨ་ནི་ཁྱད་ཚད་ཚང་མ་ཚུགས་པར་ཏེ་གནང་བ་མ་ཐོབ་པའི་གི་ལོ་རྒྱུས་ཉག་ཉོག་ཨ་ནི་སྦེ་འདུག་མས་ཟེར། ཨ་ནི་འབདཝ་ད་ཏེ་ཨ་ནི་དང་པ་ར་དམིགས་ཡུལ་ཅིག་ཧིང་སངས་ས་ཧ་གོ་བ་ཅིན་འདི་གིས་ཁེ་ཕན་ཅིག་འབྱུང་ནི་འདྲས་ཟེར་ལགས། ཨ་ནི་ལས་མི་གི་དོན་ལུ་ཉེན་སྲུང་འགོ་དཔོན་དང་ཨ་ནི་ལྟ་རྟོག་འགོ་དཔོན་གནང་བ་གི་དོན་ལུ་ཨ་ནི་ནི་དགོ་པས་བཙུགས་དགོ་མི་གི་དམིགས་ཡུལ་ཅིག་ག་ཅི་ཨིན་ན་ཟེར་མི་ཅིག། ལགས། མ་གཞི་འདི་དགོ་པའི་གི་ད་ཁྲིམས་ལུགས་དང་འཁྲིལ་བ་ཅིན་གནམ་ལོ་2022ལས་ར་ཏེ་རོགས་གསལ་རི་རི་སྦེ་ཁྲིམས་ལུགས་ནང་བཀོད་དེ་འདུག་ཟེར་ཞུ་ནི། ད་ང་བཅས་ཀྱི་ལཱ་འབད་བའི་གི་ས་ཁོངས་ནང་ལུ་མི་སྟོབས་20ལས་ལྷགཔ་ཅིག་ཡོདཔ་འདྲཝ་ཅིག་འབད་བ་ཅིན་འདི་ནང་ལུ་ང་བཅས་ཀྱི་སེཕ་ཊི་ཀོ་མི་ཊི་ཟེར་གཞི་བཙུགས་འབད་ནི་གི་གཅིག། དེ་ལས་གཉིས་པ་ཅིག་ལུ་ཏེ་ཉེན་སྲུང་འགོ་དཔོན་ཧྲིལ་བུམ་སྦེ་ཏེ་བཙུགས་དགོ་པའི་གི་འགན་ཁུར་གཅིག། དེ་ལས་ཁག་འབག་ཚུ་འབད་བ་ཅིན་ཀོན་སི་ཊ꯭ރག་ཤཱན་སེཀ་ཊརསི་ནང་འབད་བ་ཅིན་ཏེ་པྲོ་ཇེཀཊ་རེ་རེ་ནང་ན་ལུ་ཏེ་ང་བཅས་ར་ཉེན་སྲུང་གི་ལྟ་རྟོག་པ་ཀོན་སི་ཊ꯭ރག་ཤཱན་སེཕ་ཊི་སུ་པར་ཝའི་ཛར་ཟེར་སླབ་མི་འདི་ཚུ་བཙུགས་དགོ་པའི་གི་གནད་དོན་འདི་ཚུ་འདི་ག་ར་ཧིང་སངས་ས་སྦེ་ཧེ་མ་ར་འདུག་ཟེར་ཞུ་ནི། ཨིན་རུང་ད་ང་བཅས་ཀྱིས་གཅིག་ལས་བཏང་ད་ལྟོ་ཚུན་ཚོད་ཀྱི་བར་ན་ལུ་ཏེ་མ་འབད་བཟུམ་ཅིག་ཡང་མཐོང་མས། འདི་ཁྲིམས་ལུགས་གསརཔ་བཟུམ་ཅིག་བཏོན་དོ་བཟུམ་ཅིག་ཡང་མཐོང་མས་པ་ལགས། ལགས། སོ་འདི་དེ་སྦེ་མེན་ཟེར་ཞུ་ནི་ལགས། ད་འདི་ནང་ལུ་གཙོ་བོ་གཙོ་བོ་ར་ང་བཅས་ཀྱི་ཉེན་སྲུང་གི་འཛིན་སྐྱོང་ལེགས་ཤོམ་འཐབ་ནི་གི་དོན་ལུ་ཏེ་Health and Safety Management, Preventive Health and Safety Management ཟེར་སླབ་མས། ཏེ་ཨ་ནི་འདི་པྲོ་ཨེག་ཊིབ་ཟེར་བཟོ་ནི་གི་དོན་ལས་ཨིན་པས་པ་ལགས། ད་དཔེ་འབད་བ་ཅིན་ཨེག་ཊིབ་དང་རི་ཨེག་ཊིབ་ཟེར་འདུག། ང་བཅས་ཀྱིས་དཔེ་འབད་བ་ཅིན་ཨེག་སི་ཌེནཊ་རེ་བྱུང་སྨོ། ཐུག་རྐྱེན་གནོད་སྐྱོན་རེ་བྱུངམ་འདྲཝ་ཅིག་འབད་བ་ཅིན་ད་དེ་ལས་བརྟེན་ཏེ་ཝའི་ཨ་ནི་བཟུམ་འབད་བ་ཅིན་ཏེ་ང་བཅས་ཀྱིས་སྟབས་མ་བདེཝ་བྱ་ཐབས་ཐོན་མས་སྨ་རེ། ད་ལོག་འབད་དགོ་པས་ཟེར་བའི་གི་ལཱ་འབད་ཐངས་ཅིག་འདུག་པ་ལགས། ཏེ་གཉིས་པ་ཅིག་ལས་འབད་བ་ཅིན་མ་འོངས་པ་ ཆུ་མ་འོང་པའི་གི་གཡུར་བ་དང་ནད་མ་འོང་པའི་གི་རིམ་གྲོ་ཟེར་སླབ་དོ་བཟུམ་སྦེ་ཏེ་ཧེ་མ་ལས་ར་ཤེས་དགོ་པས་ལགས། སོ་ཨ་ནི་སྟབས་མ་བདེཝ་འདི་མི་ཐོན་ནི་གི་དོན་ལས་ཧེ་མ་ལས་ར་འཛིན་སྐྱོང་འབད་དགོ་པས། འཛིན་སྐྱོང་འབདཝ་ད་ལུ་ཏེ་ཨ་ནི་ང་བཅས་ཀྱི་ལཱ་གི་འཕྲོད་བསྟེན་དང་ཉེན་སྲུང་གི་འཛིན་སྐྱོང་འདི་ལེགས་ཤོམ་དགོཔ་འདྲཝ་ཅིག་འབད་བ་ཅིན་གཅིག་དགོཔ་འདི་ཨ་ནི་མས་པ་ལགས། ད་འབྱུང་ཁུངས་འདི་ཁལ་གཅིག་ལས་ཡར་བལྟ་དགོ་ཟེར་མི་འདི་ག་ཅི་སྨོ་ཟེར་བ་ཅིན་ད་མི་སྟོབས་མང་མི་གི་མངམ་ཡོདཔ་ད་ལུ་སྟབས་མ་བདེཝ་འདི་བྱ་ཐབས་ལེ་ཤ་ཐོནམ་མས་པ། ལཱ་འབད་མི་མངམ་ཡོདཔ་ད་ལུ། ད་ཨ་ནི་སྦེ་འབད་དེ་འབད་ཞུ་རུང་ད་ང་བཅས་ཀྱི་ལཱ་འབད་བའི་གི་ས་ཁོངས་ནང་ལུ་འདི་དེ་སྦེ་དགོ་ཟེར་ཡོདཔ་མས། ཏེ་བརྟག་ཞིབ་དང་དབྱེ་ཞིབ་འདི་ནམ་འབདཝ་སྨོ་ཟེར་བ་ཅིན་ལས་མི་འགོ་དཔོན་ཚུ་ཏེ་མར་ཞིབ་འཚོལ་ཨིན་སི་པེག་ཤཱནསི་རྐྱབ་པར་འགྱོཝ་ད་ལུ་འབད་བར་འགྱོཝ་ད་ལུ་རྐྱངམ་ཅིག་ཏེ་ཧ་གོ་མི་ཚུགས་པས་ལགས། ཡ་སེཕ་ཊི་ཨོ་ཕི་སར་འདུག་མིན་འདུག་ཟེར་མི་འདི། ད་འདི་ཚུ་ཡང་ང་བཅས་ར་གི་ད་མི་སྟོབས་ལས་བལྟ་བ་ཅིན་ལས་མི་ལས་ཁུངས་ལུ་མི་སྟོབས་ལས་Department of Labor ནང་གི་མི་སྟོབས་ལུ་བལྟ་བ་ཅིན་གནམ་མེད་ས་མེད་ཉུང་སུ་ཅིག་ཡོད་ལགས། བསྡོམས་ཀྱིས་ཁལ་གཅིག་ཡང་མེད་ཟེར་ཞུ་ནི་ལགས། ད་ང་བཅས་ར་གི་བི་ཛི་ནེསི་ཨེན་ཊི་ཊི་གུ་བལྟཝ་འདྲཝ་ཅིག་འབད་བ་ཅིན་ཏེ་སྟོང་ཕྲག་ཁལ་ལྷགཔ་ཅིག་སྦེ་དེ་སྦེ་འདུག། སོ་ཨ་ནི་འབདཝ་ད་ལུ་ཁྱབ་ཚད་ལས་ཡང་མིན་འདུག་ཟེར་ཞུ་ནི་ལགས། འདི་ནང་དོན་ཉིད་ལས་ཡང་ད་ཀོན་སི་ཊརག་ཤཱན་སེཀ་ཊར་ཟེར་སླབ་མས། འདི་ནང་ལུ་བལྟཝ་འདྲཝ་ཅིག་འབད་བ་ཅིན་ཏེ་ཁག་འབག་གི་ལཱ་འདི་ཏེ་འདྲ་མ་འདྲཝ་ལེ་ཤ་ཐོན། དེ་ལས་ད་རིས་འགོ་བཙུགས་ད་ལ་ལུ་ནངས་པ་མཇུག་བསྡུ་མི་འདུག། ཨ་ནི་འབདཝ་ད་ལུ་ཏེ་ང་བཅས་ཀྱིས་ཁྱབ་མི་ཚུགས་པས་ལགས། ཨ་ནི་འབདཝ་ལས་བརྟེན་ཏེ་ད་སིསི་ཊེམ་ཌི་རི་ཝེན་ཟེར་སླབ་མས་པ། ཨ་ནི་གིས་ང་བཅས་ཀྱི་འཛིན་སྐྱོང་འདི་ཏེ་ཐོབ་ལམ་ཨ་ནི་དང་འཁྲིལ་ཏེ་བཟོ་ནི་གི་དོན་ལས་ཏེ་པྲོ་ཨེག་ཊིབ་མེ་ཞར་གྱི་བཟོ་ནི་གི་དོན་ལས་ང་བཅས་ཀྱིས་ཏེ་མ་ཕྱི་མི་ནང་བཅུད་འབད་བའི་གི་སྐབས་སུ་ལུ་ཏེ་ཨ་ནི་ཚུ་ཡང་ཏེ་དགོ་པའི་གི་དགོཔ་སྦེ་ཏེ་ཀྲའི་ཊི་རི་ཡ་ཅིག་ཨ་ནི་བཟོ་ནུག་བཟོ་ཡི་ཟེར་ཞུ་ནི་ལགས། ད་འདི་བཟོ་དགོ་མི་གི་དམིགས་ཡུལ་འདི་ཡང་ཨིན་ཅི་མིན་ཅི་མ་ཕྱི་མི་མར་ལས་འབག་པའི་གི་སྐབས་སུ་ལུ་དགོཔ་ཨིན་ན་ཟེར་བ་ཅིན་འདི་ཡང་མེན་ཟེར་ཞུ་ནི། ཨིན་རུང་ང་བཅས་ཀྱི་ཕྱི་མི་ཟེར་མེན་ནང་འབྲུགཔ་ཟེར་མེན་ག་འབད་རུང་ལཱ་འབད་བའི་གི་ས་ཁོངས་འདི་ནང་ལུ་འདི་ཏེ་ཉེན་སྲུང་དང་ལྡནམ་སྦེ་བཟོ་དགོ་ཟེར་ཞུ་ནི་ལགས། སོ་བཟོཝ་ད་ལུ་ཏེ་ང་བཅས་ཀྱི་ད་ལྟོ་གི་ཐད་ཁར་ལྷོདཔ་ད་ལུ་ཏེ་ཀྲའི་ཊི་རི་ཡ་བཟོ་དགོ་མི་འདི་ཡང་ད་ཅི་གོང་ལུ་ཞུ་དོ་བཟུམ་ཅིག་ཨིན། གཙོ་བོ་གཙོ་བོ་ར་ང་བཅས་ར་གི་ལཱ་འབད་བའི་གི་ས་ཁོངས་འདི་ནང་ཉེན་སྲུང་དང་ལྡནམ་སྦེ་བཟོ་ནི་གི་གལ་ཆེ། ཏེ་དེ་ལས་གཉིས་པ་ཅིག་ལུ་ལྷོདཔ་ད་ལུ་ང་བཅས་ལཱ་གཡོག་ལས་མི་ལས་ཁུངས་ཀྱི་ཁ་ཐུག་ལས་ཏེ་མར་ཞིབ་འཚོལ་འདི་མ་ལྷོད་པ་ལས་བརྟེན་ཏེ་ཏེ་ཞིབ་འཚོལ་ཨ་ནི་དགོ་མི་འདི་ཚུ་ཏེ་ཧེ་མ་ལས་ར་བཙུགས་སྦེ་ཏེ་ཨ་ནི་གིས་སྦེ་ང་བཅས་གཞུང་ལུ་འབད་རུང་ཟད་འགྲོ་ཉུངམ་འགྱོཝ་མས་པ་ལགས། ད་ག་ཅི་སྨོ་ཟེར་བ་ཅིན་མར་ཕིལཌ་ནང་འགྱོཝ་ད་ཏེ་བི་སིཊ་འབདཝ་ད་ད་ཊི་ཨེ་ཌི་ལས་འགོ་བཙུགས་ཏེ་ག་རི་གཞུང་གི་ག་རི་བདའ་དགོ་པས་འབདཝ་ད་ལུ་ཏེ་འདི་གིས་གཞུང་ལུ་ཨེཌ་མི་ནིས་ཊེ་རེ་ཊིབ་བར་ཌེན་ཟེར་མི་འདི་ཨ་ཙི་འགྱོཝ་ཡར་ཕར་འགྱོཝ་མས་པ་ལགས། སོ་ཨ་ནི་བཟུམ་སྦེ་ཅིག་ང་བཅས་དམིགས་ཡུལ་འདི་འདི་ལུ་བལྟ་སྟེ་ཨིན་ཟེར་མས། ཏེ་གཉིས་པ་ཅིག་ལུ་ང་བཅས་ཀྱིས་ད་Risk Based Framework Inspection ཟེར་ཅིག་ལམ་ལུགས་ཅིག་བཙུགས་ཏེ་ཡོད། ད་ང་བཅས་ཀྱི་ཞལ་འཛོམས་ཀྱི་ཐོན་པ་ལས་བརྟེན་ཏེ་ཨ་ནཱ་ལས་འགོ་བཙུགས་ནི། ད་རིསཀ་བེསཌ་ཟེར་མི་འདི་ད་ང་བཅས་ར་གི་བཟོ་གྲྭ་ཚོང་གྲྭ་ལེ་ཤ་འདུག་པ་ལགས་སྨོ། ལ་ལུ་ནང་ལུ་ཉེན་སྲུང་དང་ལྡན་པའི་ལེགས་ཤོམ་འདུག། ད་ལ་ལུ་འདི་ཉེན་ཁ་ཆེ་སུ་ཅིག་འདུག་པ་ལགས། སོ་ཨ་ནི་ཚུ་ང་བཅས་ར་གིས་ད་ག་ཉེན་ཁ་ཆེ་སུ་སྦེ་ཡོདཔ་ཨིན་ན་ག་མེདཔ་ཨིན་ན་བརྟག་ཞིབ་འབད་འབད་ཞིནམ་ལས་ཏེ་ཉེན་ཁ་ཆེ་མི་འདི་ཚུ་ནང་ལུ་འདི་ཏེ་དབྱེ་ཞིབ་འབད་བར་འགྱོ་དགོ་པས། ཏེ་ཕི་རི་ཀུ་ཨེན་སི་འབད་རུང་མངམ་སྦེ་ཏེ་ཉེན་ཁ་མེད་པའི་གི་ནང་ན་ལུ་འབད་བ་ཅིན་ཏེ་དེམ་ཅིག་འགྱོ་མ་དགོ་པས། ཏེ་ཨ་ནི་བཟུམ་བཟོ་བ་ཅིན་ཏེ་དང་པ་ཅིག་ལུ་ང་བཅས་ར་གཞུང་གི་ཨེཌ་མི་ནིས་ཊེ་རེ་ཊིབ་བར་ཌེན་འདི་ཌི་ཀི་རིས་འགྱོཝ་མས་པ་ལགས། ད་ཕའི་ནཱནསི་འབད་རུང་ག་ཅི་འབད་རུང་ཏི་རུ་འབད་གནམ་མེད་ས་མེད་འགྱོ་མི་དགོ་པས། ཏེ་དགོཔ་ངེས་དོན་འབད་དགོ་པའི་གི་ས་ཁོངས་ནང་ལུ་ཏེ་ལྷོད་ཚུགས་པས་པ་ལགས། སོ་ཨ་ནི་བཟུམ་གྱི་དམིགས་ཡུལ་བསྐྱེད་དེ་འབད་འབདཝ་ཨིན་ཟེར་ཞུ་ནི་ལགས། ད་འདི་དང་གཅིག་ཁར་འབད་འབད་ཞིནམ་ལས་འདི་འགོ་གཞི་བཙུགས་འབད་ཞིནམ་ལས་ང་བཅས་ཀྱི་ཉེན་སྲུང་འགོ་དཔོན་བསྡོམས་ཀྱིས་304་དེམ་ཅིག་འདི་ད་ལྟོ་ཚུན་ཚོད་བར་ན་ལུ་ད་ང་བཅས་ཌི་པཱརཊ་མེནཊ་དང་གཅིག་ཁར་ལུ་ཏེ་སྦྱོང་བརྡར་འབད་ཏེ་སར་ཊི་ཕི་ཀེཊ་པཱསི་འབད་འབད་སར་ཊི་ཕི་ཀེཊ་ཐོབ། ཏེ་ང་བཅས་དང་གཅིག་ཁར་ཐོ་བཀོད་འབད་མི་འདི་ཨ་ནེམ་ཅིག་ཡོད། དེ་ལས་འདི་བཟུམ་སྦེ་ཀོན་སི་ཊརག་ཤཱན་སེཕ་ཊི་སུ་པར་ཝའི་ཛར་ཟེར་སླབ་མི་ལྟ་རྟོག་པ། འདི་ནང་ལས་བསྡོམས་ཀྱིས་590་དེམ་ཅིག་ང་བཅས་ཀྱིས་ཨ་ནི་ཏེ་ང་བཅས་དང་གཅིག་ཁར་རེ་ཇིས་ཊར་འབད་དེ་ཡོད། དེ་ལས་འདི་བཟུམ་སྦེ་ཏེ་ཇེ་ནེ་རལ་སེཕ་ཊི་སུ་པར་ཝའི་ཛར་ཟེར་སླབ་མི་སོ་ཨ་ནི་61་དེམ་ཅིག། ཏེ་ཡོངས་བསྡོམས་ཀྱིས་ཏེ་ང་བཅས་ཀྱི་ཏེ་Health and Safety Professionals ཟེར་སླབ་ཨིན། ཨ་ནཱ་ལུ་961་དེམ་ཅིག་ཏེ་འདི་ལུ་ང་བཅས་ད་ལྟོ་རྒྱལ་ཁབ་ནང་ལུ་ཡོད་ཟེར་ཞུ་ནི་ལགས། ལགས་ལགས། ཅིག་ཨ་ནི་ད་ནི་ཁ་གསལ་ཨ་ནི་སྦེ་བཟོ་འབདཝ་ད་ལུ་ཅིག་འདི་ཉེན་སྲུང་འགོ་དཔོན་ཨིན་པས། ཅིག་འདི་ཉེན་སྲུང་གི་ལྟ་རྟོག་པ་ཚུ་ཨིན་པས་ཟེར། ད་ལྟོ་གྱངས་ཁ་ལས་བལྟཝ་ད་ལུ་ཡོདཔ་ཅིག་ཕར་ཚོང་འབྲེལ་འཐབ་མི་སྨོ་ལགས། ལཱ་འབད་མི་གི་ཐད་ཁར་ལྷོད་པ་ཅིན་ཆོག་ཐམ་ཆང་མི་སྟོང་ཕྲག་བརྒྱད་ལྷགཔ་སྦེ་ཡོད་པས། ད་མི་གི་ཐད་ཁར་ལུ་ཁ་གསལ་ཨ་ནི་སྦེ་བཟོ་གནང་བ་ནི་གནང་བ་གི་དོན་ལུ་ཁ་གསལ་ཨ་ནི་འདི་ གྲུབ་དགོ་ཟེརཝ་ད་ལུ་མི་གི་གྱངས་ཁ་འདི་སྟོང་ཕྲག་ཡང་མིན་འདུག་པ་ལགས། ཨ་ནི་འབདཝ་ད་ཅིག་ཨ་ནི་ང་བཅས་ར་ནཱ་རྒྱལ་ཁབ་ནང་ལུ་འབད་བ་ཅིན་ཨ་ནི་བཟུམ་ཉེན་སྲུང་འགོ་དཔོན་དང་ལྟ་རྟོག་པ་གྱངས་ཁ་ཡང་ལངམ་སྦེ་མེད་དོ་འདྲས་ཟེར། ཏེ་ལ་ལུ་ཅིག་གིས་ཨ་ནི་གྱངས་ཁ་མེདཔ་ལས་བརྟེན་ཏེ་གིས་སྦེ་འཇམ་ཏོག་ཏོ་སྦེ་ཐོབ་མི་ཚུགས་པས། གནས་སྐབས་ཅིག་འདི་ཨ་ནི་གནང་བ་དོན་ལེན་ནི་གི་དོན་ལུ་བཞག་ད་རུང་ཡང་བཏུབ་པས་ཟེར། ཏེ་ཨ་ནི་འབདཝ་ད་ལུ་ཨ་ནི་སྦྱོང་བརྡར་བྱིན་ནི་གི་དོན་ལུ་ད་ལྟོ་སྦྱོང་བརྡར་འབད་ས་གི་ས་གོ་སྟབས་བདེ་ཏོག་ཏོ་ཡོད་ག་ཟེར། ཏེ་སྦྱོང་བརྡར་འབད་དགོ་པ་ཅིན་ཨ་ནི་ཚུ་གི་དོན་ལུ་སྦྱོང་བརྡར་གྱི་རིམ་པ་ཅིག་ག་དེ་སྦེ་ཡོད་ག་ཟེར། ལགས། ད་ང་བཅས་ཀྱི་གནམ་ལོ་2025ལས་འགོ་བཙུགས་ཏེ་ཏེ་ང་བཅས་ཀྱིས་ད་ཐུརུ་ཇའི་ཀ་གི་མ་དངུལ་རྒྱབ་སྐྱོར་གྱི་ཐོག་ལས་འབད་འབད་ཞིནམ་ལས་ཏེ་ད་ལྟོ་ཚུན་ཚོད་ཀྱི་བར་ན་ལུ་ང་བཅས་འབྲུག་རྒྱལ་ཁབ་ནང་ལུ་ད་སེཕ་ཊི་ཨོ་ཕི་སར་ཟེར་དགོཔ་ཡོདཔ་མས། དེ་ལས་དེ་ཚུ་སུ་པར་ཝའི་ཛར་ཟེར་དགོཔ་ཡོདཔ་མས། སྦྱོང་བརྡར་བྱིན་མི་གི་ས་ཁོངས་ཡང་མིན་འདུག། དེ་ལས་བྱིན་མི་གི་འོས་འབབ་དེ་ཚུ་ཡང་མིན་འདུག། ཨ་ནི་སྦེ་འདི་ནུག་པ་ལགས། སོ་ཨ་ནཱ་ལས་ང་བཅས་གནམ་ལོ་2025ལས་འགོ་བཙུགས་ཏེ་ང་བཅས་ག་ཅི་འབད་ཡི་ཟེར་བ་ཅིན་ད་འདི་ནང་ལུ་ང་བཅས་ཀོརསི་མོ་ཌིའུལ་ཟེར་སླབ་མས། ཀ་རི་ཀུ་ལམ་ཟེར་སླབ་མས། ད་ཨ་ནི་འདི་ང་བཅས་BQPCAདང་གཅིག་ཁར་སྦེ་མཉམ་རུབ་ཀྱི་ཐོག་ལས་འབད་འབད་ཞིནམ་ལས་ཏེ་ང་བཅས་ཀྱིས་ཨ་ནི་ཚུ་བཟོ་འབད་ཞིནམ་ལས་ཏེ་འདི་ནང་ལུ་ཧམ་པ་གསུམ་སྦེ་བཟོ་ཡི་ཟེར་ཞུ་ནི་ལགས། དང་པ་ཅིག་ལུ་ཉེན་སྲུང་འགོ་དཔོན། གཉིས་པ་ཅིག་ལུ་ལྟ་རྟོག་པ། གསུམ་པ་ཅིག་ལུ་སྤྱིར་བཏང་ལྟ་རྟོག་པ་ཟེར་མི་འདི། ཏེ་འདི་ང་བཅས་ཀོན་སི་ཊ੍ରག་ཤཱན་གྱི་གུ་གཞི་བཞག་སྦེ་ཀོན་སི་ཊ੍रག་ཤཱན་ཅིག་རྐྱངམ་ཅིག་གུ་སྦེ་ཨ་ནི་སྦེ་བཟོ་སྟེ་ཡོད་ཟེར་ཞུ་ནི་ལགས། སོ་ཨ་ནི་སྦེ་བཟོ་འབད་ཞིནམ་ལས་ཏེ་ང་བཅས་ཀྱིས་ད་སྦྱོང་བརྡར་བྱིན་དགོ་པས་སྨོ་ཤིག་ལགས། ད་སྦྱོང་བརྡར་བྱིན་པའི་གི་སྐབས་སུ་ལུ་འགོ་དང་པ་ར་ང་བཅས་ཀྱིས་ག་ཅི་འབད་ཡི་ཟེར་བ་ཅིན་TOTཟེར། Training of Trainers ཟེར། ད་སྦྱོང་བརྡར་ཨ་ནི་ཡོདཔ་ཙམ་ཅིག་གིས་མི་བཏུབ་པས། སྦྱོང་བརྡར་འབད་མི་དགོ་པས་པ་ལགས། སྟོན་བྱིན་མི་དགོ་པས། སོ་འདི་ཚུ་ང་བཅས་ད་གཞུང་བཟུམ་ཅིག་འབད་བ་ཅིན་གཞུང་གིས་ད་རིས་ཅིག་བཏང་པ་ཅིན་སྟོན་པ་ཅིན་ནངས་པ་ལས་ཏེ་ང་བཅས་ཀྱི་བ་ཇེཊ་ཟེར་ཡོད་ག་མེད་ག་མི་ཤེས་པས་སྨོ་ཤིག་ལགས། སོ་འདི་མེདཔ་ད་བ་ཇེཊ་མེད་པའི་གི་སྐབས་སུ་ལུ་ང་བཅས་འདི་ཚུ་སྦྱོང་བརྡར་འབད་མི་ཚུགས་པས། འབད་མ་ཚུགསཔ་ད་ད་ལོགས་ཅིག་ལས་ད་ཁྲིམས་ནང་དགོཔ་སྦེ་ཐོན་སོང་། ལོགས་ཅིག་ལས་ད་སྦྱོང་བརྡར་བྱིན་པའི་གི་ས་ཁོངས་མེད། གཞུང་གིས་བྱིན་ད་ཡོད་ཏི་རུ་ཡོད་པའི་གི་སྐབས་སུ་ལུ་བྱིན་ཚུགས་པས། མེད་པའི་སྐབས་སུ་ལུ་འབད་མི་ཚུགས་པས། ད་ཨ་ནི་འབདཝ་ད་ལུ་ད་མར་རུ་ཚོང་ལས་ཁང་ཚུ་ནང་ལུ་དགོཔ་ཡོད་དེ་ཡོད་དེ་འབད་ཞུ་རུང་དགོ་ནི་གི་རེ་བ་བཙུགས་ནི་གི་ཨ་ནི་ཡོད་དེ་འབད་ཞུ་རུང་ཏེ་མར་མིན་འདུག་པ་ལགས། སོ་ཨ་ནི་འབདཝ་ལས་བརྟེན་ཏེ་ང་བཅས་ཏེ་ཊེ་ནིང་གི་སིསི་ཊེམ་ཅིག་བཟོ་ཡི་ཟེར་ཞུ་ནི་ལགས། ཨ་ནི་བཟོ་འབད་ཞིནམ་ལས་ད་ང་བཅས་ཀྱི་པ་རའི་ཝེཊ་ཨིན་སི་ཊི་ཊུ་ཤཱནསི་སྒེར་གྱི་ཏེ་བཟོ་ག་ཅི་ལོ་ལགས་སྦྱོང་བརྡར་སྤེལ་ཁང་དང་དེ་ལས་ང་བཅས་གཞུང་གི་སྦྱོང་བརྡར་སྤེལ་ཁང་དང་TTIs། དེ་ལས་དེ་བཟུམ་སྦེ་ང་བཅས་ཀྱི་college and universities། ཏེ་འདི་ཚུ་ལས་ང་བཅས་ཨོ་པཱན་འབད་ཡི་པ་ལགས། ད་ནཱ་བུ་གི་སྤྲོ་བ་ཡོདཔ་འདྲཝ་ཅིག་འབད་བ་ཅིན་ཏེ་འབད་གནང་ཟེར། ཏེ་ཨ་ནི་འབད་འབད་ཞིནམ་ལས་འདི་ནང་ལུ་ལམ་ལུགས་ཅིག་བཙུགས་ཏེ་ཡོད། དང་པ་ཅིག་ལུ་ང་བཅས་ཀྱིས་སྦྱོང་བརྡར་བྱིན་པའི་གི་སྐབས་སུ་ལུ་དཔེ་འབད་བ་ཅིན་སྦྱོང་བརྡར་བྱིན་མི་TOT སར་ཊི་ཕའིཌ་ཟེར་ཨ་ནི་བཟུམ་གྱི་མི་འདི་དགོ་ཟེར། གཉིས་པ་ཅིག་ལུ་སྦྱོང་བརྡར་བྱིན་པའི་སྐབས་སུ་ལུ་ད་སྤྱིར་བཏང་ང་བཅས་ཀྱིས་ཡི་གུ་ཐོག་ལུ་དཔེ་ཆ་གུ་བལྟ་འབད་མི་གི་སྦྱོང་བརྡར་མེན་པས་པ་ལགས། ད་རིག་རྩལ་དང་ལག་རྩལ་འདི་དགོ་པས་པ། ད་དཔེ་འབད་བ་ཅིན་རིག་རྩལ་འདི་ག་ཅི་བཟུམ་ཅིག་དགོཔ་སྨོ་ཟེར་བ་ཅིན་ང་བཅས་ར་གི་health and safety གི་སྐོར་ལས་ཁུངས་དང་འོས་འབབ་འདི་ཚུ་ལེགས་ཤོམ་སྦེ་ཤེས་ཚརཝ་ཅིག། ག་ཅི་སྨོ་ཟེར་བ་ཅིན་གཞན་དང་མི་འདྲ་ལགས། ད་འདི་ཚུ་གིས་ང་བཅས་ཀྱི་ཀམ་པ་ནི་ཚུ་ནང་འགྱོ་སྦེ་ཨེཌ་ཝའིསི་འདི་རོང་འགྱོ་བ་ཅིན་མེནམ་འགྱོ་བ་ཅིན་ཉེན་ཁ་འདུག་པ་ལགས། རིསཀ་ཨེ་སེསི་མེནཊ་ཟེར་རྐྱབ་མི་འདི་ནང་ལུ་ང་བཅས་ཀྱི་ཉེན་སྲུང་གི་ཐབས་ལམ་འདི་ཚུ་ལེགས་ཤོམ་སྦེ་སྟོན་མ་བྱུང་པ་ཅིན་ལྟ་མ་འདི་གིས་བཙུགས་ད་སྦེ་ཕར་ལུ་གནོད་སྐྱོན་དང་ཐུག་སྐྱོན་བྱུང་པ་ཅིན་ཨེག་སི་ཌེནཊ་བྱུང་ནི་ཉེན་ཁ་འདུག་པ་ལགས། ད་མི་གི་ཚེ་སྲོག་ལུ་འགྱེད་འགྲོ་མི་ཤོང་པས་ཟེར་ཞུ་ནི་ལགས། ཨ་ནི་འབདཝ་ལས་བརྟེན་ཏེ་རིག་རྩལ་འདི་ལེགས་ཤོམ་དགོ་པས། ད་ལག་རྩལ་འདི་practical implementations འདི་ནང་ལུ་ང་བཅས་ཀྱིས་རིསཀ་ཨེ་སེསི་མེནཊ་རྐྱབ་ནི་དེ་ལས་ང་བཅས་ཀྱིས་འཕྲུལ་ཆས་ལག་ལེན་འཐབ་སྟེ་དཔེ་འབད་བ་ཅིན་སྐད་ཤུགས་ག་དེམ་ཅིག་ཡོདཔ་ནོའིསི་འདི་ཚུ་མེ་ཞར་འབད་ནི། ཐལཝ་དེ་ལས་ཌསཊ་སླབ་མི་ཨ་ནི་ཚུ་གི་མེ་ཞར་འབད་དེ་ག་དེ་སྦེ་བལྟ་ནི་འདི་ཚུ་ག་ར་མཁྱེན་དགོ་པས་པ་ལགས། ཨ་ནི་འབད་ནི་འདི་གིས་འདི་ནང་ལུ་ཡང་ཏེ་སི་ཀིལསི་དགོ་པས་པ་ལགས། སོ་ཨ་ནི་ཚུ་ག་ར་ཆ་ཚང་སྦེ་ཤེས་དགོ་པས་ལགས། ཁོང་སྦྱོང་བརྡར་ག་དེམ་ཅིག་དེ་ཅིག་འབད་དགོ་ལགས། དུས་ཚོད་ཨིན་པ་ཅིན། སྦྱོང་བརྡར་འདི་ཡང་ད་ཁོང་དབྱེ་བ་སོ་སོ་སྦེ་ཡོད། དཔེ་འབད་བ་ཅིན་སེཕ་ཊི་ཨོ་ཕི་སར་ཟེར་མི་འདི་ཉེན་སྲུང་འགོ་དཔོན་ལུ་འབད་བ་ཅིན་གྷན་ཊ་90། ད་སྤྱིར་བཏང་གི་བདུན་ཕྲག་གཉིས་དེམ་ཅིག་མས་པ་ལགས། དེ་ལས་སུ་པར་ཝའི་ཛར་ཚུ་ནང་ལུ་བསྡོམས་ཀྱིས་གྷན་ཊ་30གི་རིང་། ཏེ་དེ་འབདཝ་ད་ལུ་ང་བཅས་ཀྱི་ཧབ་ཏ་ལུ་འབད་བ་ཅིན་ཏེ་ཉིནམ་ལྔ་དང་དྲུག་གི་ལྔ་དྲུག་དེམ་ཅིག་མས་པ་ལགས། སྦྱོང་བརྡར་བྱིན་མི་གི་སྤེལ་ཁང་འབད་བ་ཅིན་ག་དེམ་ཅིག་དེ་ཅིག་ཡོད་ལགས། ད་ད་ལྟོ་སྤེལ་ཁང་གི་ང་བཅས་ནང་ལུ་རེ་ཇིས་ཊར་འབད་མི་གཉིས་ལས་ལྷགཔ་མེད་ཟེར་ཞུ་ནི་ལགས། གཅིག་འདི་ང་བཅས་ཀྱི་ཕར་ཤར་ཕྱོགས་ཁ་ཐུག་ལུ་འབད་བ་ཅིན་འཇིགས་མེད་རྣམ་རྒྱལ་ཀོ་ལེཇ་ཨིན་ཇི་ནི་ཡརིང་ཀོ་ལེཇ་ཡོད། ཏེ་ནཱ་ལུ་འབད་བ་ཅིན་ITPL ཟེར་ ཐིམ་ཕུག་ལུ་ཅིག་ཡོད་ཟེར། སྦྱོང་བརྡར་འདི་ནམ་འབད་དགོ་རུང་ཐོབ་ག་ལགས། ད་སྦྱོང་བརྡར་འབད་བའི་གི་སྐབས་སུ་ལུ་ཨིན་ཅི་མིན་ཅི་ར་ད་ཁོང་གི་ཁོ་ར་ཨིན་སི་ཊི་ཊིའུཊ་ཀྱི་ཁོ་ར་ཨ་ནི་དུས་ཚོད་ད་ཤེ་ཌུ་ལིང་འབད་འོང་ལགས། སོ་འདི་དང་འཁྲིལ་ཏེ་ཏེ་རེ་ཇིས་ཊར་འབད་ནི་ར་ཨིན་ཟེར་ཞུ་ནི་ལགས། སོ་ཨ་ནཱ་ལུ་ཡང་ད་ལྟོ་ད་རུང་ང་བཅས་ནཱ་ལུ་ད་ལྟོ་ཐོ་བཀོད་ཁོང་འབད་ནི་ཨིན་ཟེར་མི་འདི་གཉིས་དེམ་ཅིག་ཡོད་ཟེར་ཞུ་ནི་ལགས། སོ་འདི་ཚུ་ཡང་ང་བཅས་ད་ལྟོ་དབྱེ་ཞིབ་འབད་དོ་ཟེར་ཞུ་ནི་ལགས། སོ་ཨ་ནི་འབདཝ་ད་ལུ་སྦྱོང་བརྡར་འབད་ཁན་ཡང་མངམ་ཐོན་འོང་ཟེར་ཞུ་ནི་ལགས། ལགས། ད་ད་ཅི་ནཱ་གིས་གསུངམ་ཨིན་པས། གཅིག་འདི་ད་མི་དགོཔ་ད་ཀམ་པ་ནི་བལྟ་བ་ཅིན་སྟོང་ཕྲག་ཁལ་ལྷགཔ་ཅིག་འོང་ནི་བཟུམ་ཅིག་འདུག། དེ་ལས་དེ་བཟུམ་སྦེ་ང་བཅས་ར་གི་དགོ་པའི་གི་མི་ད་ལྟོ་ནཱ་ལུ་ཡོད་མི་འདི་900ལྷགཔ་ཅིག་ལྷག་མིན་འདུག་ཟེར་མི་འདི། ད་འདི་ནང་ལུ་ད་ང་བཅས་ཀྱིས་སྟབས་བདེཝ་འདི་ལེགས་ཤོམ་བཟོ་ཡི་ཟེར་ཞུ་ནི། ཨིན་ནི་འདི་ང་བཅས་ཀྱིས་ཨ་ནི་ལམ་ལུགས་འདི་ཏེ་ན་ཧིང་དུས་ཅི་ཇན་ཝ་རི་ལས་འགོ་བཙུགས་ནི་ཟེར་ལག་ལེན་འཐབ་ནི་ཟེར། འདི་མ་འཐབ་པའི་ཧེ་མ་ར་ཟླཝ་གསུམ་གྱི་ཧེ་མ་ར་ང་བཅས་ཀྱིས་ཀུ་ཤཱན་ཟེར་གྲ་སྒྲིག་འབད་ནི་གི་དོན་ལས་དུས་ཚོད་འདི་ཕུལ་ཡོདཔ་ལགས། ཏེ་དེ་འབདཝ་ད་ལུ་འདི་དུས་ཚོད་ཕུལ་བའི་གི་སྐབས་སུ་ལུ་ག་ར་གིས་ཐུགས་ཁར་མ་བསྣམས་མས། ག་ར་ད་ཁག་འབག་དང་ཅིག་ཕྱག་ལཱ་གནང་མི་ཚུ་གི་ཐུགས་ལས་ཡལ་སོཔ་འོང་ནི་མས། ཨིན་རུང་ང་བཅས་ཀྱིས་ཇན་ཝ་རི་ནང་ལས་དབྱིན་ཟླ་དང་པའི་ནང་ལས་འགོ་བཙུགས་པའི་སྐབས་སུ་ལུ་འབདན་ཏེ་ད་ཨ་ནི་ཚུ་ཐོན་ཡི་ཟེར་ཞུ་ནི་ལགས། ད་ཐོནམ་ད་ལུ་སྟབས་མ་བདེཝ་ཨིན་པས། ཨིན་ད་ང་བཅས་ག་དེ་འབད་ཡི་ཟེར་བ་ཅིན་མི་མེད་དེ་འབད་ཞུ་རུང་ཡང་སྦྱོང་བརྡར་འདི་ནང་ལུ་བཅའ་མར་གཏོགས་ནི་ཟེར་མི་འདི་རུང་སྦྱོང་བརྡར་མར་ལུ་རེ་ཇིས་ཊར་འབད། ཏེ་མར་རེ་ཇིས་ཊར་འབད་མི་ནང་ལས་Certificate of Registration ཟེར་ཏེ་མར་ཨིན་སི་ཊི་ཊིའུཊ་ཚུ་གིས་ཏེ་འདི་ང་བཅས་ལུ་ཁོང་ལུ་ཕུལ་མས་པ་ལགས། ཨ་ནི་འདི་ང་བཅས་ལུ་ཏེ་གཅིག་ཁར་སྦེ་ཁོང་ཕྱིའི་ལས་མི་འདི་གིས་གནང་བ་ལེནམ་ད་ལུ་ཏེ་ཨ་ནི་གཅིག་ཁར་སྦེ་སྤངམ་ད་ལུ་ཏེ་ང་བཅས་ཀྱིས་ཕུལ་ཡི་ཟེར་ཞུ་ནི་ལགས། ཕྱིའི་མེད་མི་འདི། ད་ལྟོ་འདི་ནི་ལམ་ལུགས་འདི་ལག་ལེན་འཐབ་སྟེ་ར་ཡོད་པ། ཡོད་ལགས་ཡོད། ད་ལོ་གཅིག་འདི་འཐབ་དགོ་པས་པ་ལགས། ལོ་གཅིག་དེམ་ཅིག་འདི་ག་ཅི་སྨོ་ཟེར་བ་ཅིན་ང་བཅས་ཀྱིས་ལོ་གཅིག་དེམ་ཅིག་མ་འཐབ་པ་ཅིན་ད་སྦྱོང་བརྡར་བྱིན་མི་འདི་དུས་ཚོད་དང་བལྟཝ་ད་ལུ་དཔེ་འབད་བ་ཅིན་ད་ང་བཅས་ཀྱི་རོགས་BQPSA གི་ལམ་ལུགས་ལུ་འཁྲིལ་བ་ཅིན་ཐེངས་པོ་གཅིག་ནང་ལུ་མི་60 70འདི་སྦྱོང་བརྡར་བྱིན་མི་ཆོག་པས། ལགས་ལགས། ཏེ་ཨ་ནི་འབདཝ་ད་ལུ་ཏེ་སྦྱོང་བརྡར་བྱིནམ་ད་ལུ་བེཆ་རེ་རེ་ནང་མི་20དང་25གི་བར་ན་ལྷགཔ་འགྱོ་མི་ཚུགས་པས་ལགས། སོ་ཨ་ནི་འབདཝ་ད་གྱངས་ཁ་བཅད་དེ་འབད་ཞུ་ར་ལང་མི་ཚུགས་ནི་པས་ལགས། སོ་ཨ་ནི་འབདཝ་ད་ལུ་ད་ཨ་ནི་འདི་ང་བཅས་ཀྱིས་ལོ་གཅིག་དེམ་ཅིག་འདི་བཞག་དགོཔ་འདི་ངེས་ཏིག་འདུག་ཟེར་ཞུ་ནི་ལགས། ལགས་སོ། ད་ལྟོ་གི་ནང་ཨ་ནེམ་ཅིག་སྦེ་བཞག་འབད་ཞིནམ་ད་ཨ་ནི་གནས་ཚུལ་གྱི་ཤུལ་ལས་འཕྲོ་མཐུད་དེ་གི་སྦེ་ཕུལ་གེ་ཟེར། ནཱ་གིས་དུས་ཚོད་བཏོན་འཕྲོ་མཐུད་དེ་གི་སྦེ་བཞུགས་དགོ་ནི་མས་ཟེར། ད་ཨ་ནི་ལས་རིམ་འདི་གནམ་མེད་ས་མེད་ཁག་ཆེཝ་ལས་བརྟེན་ཏེ་གི་སྦེ་ང་བཅས་གོ་བརྡ་སྤེལ་ཚུགསཔ་ཅིག་ཡོད། ཤེས་ཡོན་ཅིག་ཐོབ་ཚུགསཔ་ཅིག་ཡོད་པ་ཅིན་མནོ་སྟེ་གི་སྦེ་འགོ་འདྲེན་འཐབ་ལས་བརྟེན་ཏེ་གི་སྦེ་གནས་ཚུལ་གྱི་ཤུལ་ལས་ཡང་ལས་རིམ་འདི་འཕྲོ་མཐུད་དེ་གི་སྦེ་ཕུལ་འོང་ཟེར་ཞུ་ནི་ཨིན་ལགས། ཚོང་མགྲོན་པ་ཚུ་གིས་རང་སོའི་འགྲུལ་འཕྲིན་གསརཔ་ཉོ་ནི་གི་སྤྲོ་བ་ཡོད་པ་ཅིན་གོ་སྐབས་མ་མཆིས་པར་ཡོད་ཟེར་མས། ཨོ་ནར་སེ་བིང་སི་ཛན་འདི་མཇུག་མ་བསྡུ་བར་ཡོདཔ་ད་དེ་ལས་བརྟེན་ཚོང་མགྲོན་པ་ཚུ་གིས་འབད་རུང་ཨོ་ནར་སི་མཱཊ་ཕོན་ཚུ་གོང་ཚད་མར་ཕབ་སྦེ་ཐོབ་ཚུགས། འགྲུལ་འཕྲིན་འདི་བཟོ་རྣམ་དང་སྤུས་ཚད་པར་ཆས་ཚུ་ཡང་ག་ནི་བ་མཛེས་ཆ་དང་ལྡནམ་སྦེ་ཡོད། སྤྲོ་བ་ཡོད་མི་ཚུ་གིས་བཀྲ་ཤིས་བརྒྱུད་འཕྲིན་གྱི་འབྲེལ་སྟེགས་དང་ཡང་ན་ཨོ་ནར་བཙོང་ས་ཚུ་ནང་འབྲེལ་བ་འཐབ་གནང་། གོང་ཚད་མར་ཕབ་ཀྱི་ཞབས་ཏོག་འདི་སྤྱི་ཟླ་བརྒྱད་པའི་སྤྱི་ཚེས་15ལས་30ཚུན་རྐྱངམ་ཅིག་ཨིནམ་ད་གོང་ཚད་ནང་ལུ་ཅ་ཆས་དང་ཞབས་ཏོག་གི་ཁྲལ་མ་བརྩི་བར་ཡོད་ཟེར་མས། ག་ར་གིས་གོ་སྐབས་ལེན་ཏེ་བཀའ་དྲིན་བསྐྱང་གནང་། ཀརྨ་ཕྱག་བཟོ་ལས་སྡེ་གིས་ཚོང་མགྲོན་པ་ཡོངས་ལུ་གསལ་བསྒྲགས་འབད་མི་ནང་སྤྱི་ཟླ་བརྒྱད་པའི་སྤྱི་ཚེས་15ལས་འགོ་བཙུགས་པིག་ཕི་ནི་ཤར་གྱི་གོང་ཚད་བསྐྱར་ཞིབ་འབད་དེ་མར་ཕབ་འབད་དེ་ཡོད་ཟེར་མས། ཁོང་རའི་ཧོངས་ལས་ཚོང་མགྲོན་པ་ཡོངས་ཀྱིས་ད་ལྟོ་ཚུན་རྒྱབ་སྐྱོར་དང་ངོས་ལེན་གནང་མི་ལུ་དགའ་ཚོར་ཡོད་ཟེར་མས། བཀྲ་ཤིས་མཁའ་འགྲོའི་ལས་འཛིན་ཚད་ཀྱིས་སྤྱི་ཟླ་བརྒྱད་པའི་གི་སྤྱི་ཚེས་29ལས་སྤྱི་ཟླ་དགུ་པའི་གི་སྤྱི་ཚེས་2ཚུན་མི་ངོམ་རེ་ལུ་འཐུས་དངུལ་ཀྲམ་80000སྦེ་ཞག་བཞི་དང་ཉིནམ་ལྔ་གི་དོན་ལུ་ཐད་ཀར་དུ་འབྲུག་ལས་ཧ་ནོའི་བརྒྱུད་དེ་ཝེཊ་ནམ་ལུ་དམིགས་བསལ་ངལ་གསོ་དང་འབྲེལ་ལྟ་བཤལ་ལས་རིམ་ཅིག་འགོ་འདྲེན་འཐབ་ནི་ཟེར་ཨིན་མས། ཤོག་འཛིན་འདི་གིས་འབྲུག་ལས་ཝེཊ་ནམ་དང་ཝེཊ་ནམ་ལས་འབྲུག་ཚུན་འཕུར་འགྲུལ་འབད་ཚུགས་ནི་མ་ཚད་སྤྱོད་ཐམ་འཛུལ་འཐུས་སྐྱེལ་འདྲེན་བཟའ་འཐུང་དང་སྡོད་གནས་དེ་ལས་ལམ་སྟོན་པ་ཡང་ཨིང་ལིཤ་སླབ་ཤེས་མི་ཡོད་ཟེར་ཨིན་མས། འདི་གིས་ཡང་མ་ཚད་བེསི་ཕེར་ལས་ཨ་ལུ་ན་ཆུང་ཨིན་པ་ཅིན་33%མར་ཕབ་དང་དེ་བཟུམ་སྦེ་གསར་སྐྱེས་ཨིན་པ་ཅིན་90%མར་ཕབ་ཀྱི་ཞབས་ཏོག་ཡོད་ཟེར་ཨིན་མས། ས་སྟོང་དག་པ་ཅིག་ལས་བརྒལ་མེདཔ་ལས་སྤྲོ་བ་ཡོད་མི་ཚུ་གིས་སྤྱི་ཟླ་བརྒྱད་པའི་གི་སྤྱི་ཚེས་19གི་ནང་འཁོད་ཤོག་འཛིན་ཚུ་མཁོ་མངགས་འབད་གནང་ཟེར་ཨིན་མས། ཁ་གསལ་དང་ཤོག་འཛིན་མཁོ་མངགས་ཀྱི་དོན་ལུ་1797802དང་གློག་འཕྲིན་ཁ་བྱང་tenzin.tso@bhutanairlines.bt དང་info@bhutanairlines.bt ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། རྒྱལ་གཞུང་དངུལ་ལས་དབང་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ཀམ་པིའུ་ཊར་དང་ཡན་ལག་མཁོ་ཆས་དེ་ལས་ཅ་ཆས་དང་ནང་ཆས་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་སྤྱི་ཟླ་དགུ་པའི་སྤྱི་ཚེས་14དྲོ་པ་ཆུ་ཚོད་11གི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་ཉིནམ་ཆུ་ཚོད་2དང་སྐར་མ་30ལུ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.rma.org.bt ནང་ལུ་གཟིགས་ནི་དང་ཡང་ཅིན་ཀླད་ཀོར་2323111དང་ཐད་ཀར་ཨང་112དེ་ལས་གློག་འཕྲིན་ཁ་བྱང་ugyenl@rma.org.bt དང་ypchoten@rma.org.bt ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ཕོ་བཅུ་མོ་བཅུ་ལྟ་བཤལ་ལས་སྡེ་གིས་སྤྱི་ཟླ་9པའི་གི་སྤྱི་ཚེས་6ལས་17ཚུན་ཉིན་གྲངས་11གི་རིང་ཕུན་ཚོགས་གླིང་ལས་བག་གྲོ་ར་ཚུན་བཱསི་དང་བག་གྲོ་ར་ལས་ལྡི་ལི་བརྒྱུད་དེ་གནམ་གྲུའི་ནང་ལུ་སྦེ་ལ་དྭགས་ཀྱི་གནས་ཁྱད་པར་ཅན་ཁྲི་བཟང་ལྷ་ཁང་དང་རྩེ་མོ་ལྷ་ཁང་ལ་སོགས་པ་ཚུ་མཇལ་ནི་གི་དོན་ལུ་གནས་སྐོར་འཁྱིད་ནི་ཟེར་ཨིན་མས། གནས་སྐོར་འདི་གི་ནང་གསེས་བཟའ་འཐུང་དང་སྡོད་གནས་ཚུ་ཡང་ཐི་རི་སི་ཊར་ཟ་ཁང་དང་སྐྱེལ་འདྲེན་དེ་ལས་ལྟ་བཤལ་ཉམས་མྱོང་ཅན་གྱི་ཞབས་ཏོག་ཚུ་ཡོདཔ་མ་ཚད་ས་ཁོངས་འདི་ནང་གནས་སྐོར་འགྱོ་བའི་གི་སྐབས་སྟབས་བདེ་ཏོག་ཏོ་སྦེ་སྣུམ་འཁོར་ཊོ་ཡོ་ཊ་ཨི་ནོ་ཝ་ཡོདཔ་ལས་མཇལ་འདོད་ཡོད་མི་འབྲུག་མི་ཚུ་གིས་77328235ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ཐིམ་ཕུག་བདེ་ཆེན་ཆོས་གླིང་གི་ས་གནས་བྱ་དཀར་གོང་མའི་ལྷ་ཁང་ནང་ལུ་སྦེ་ལོ་ལྟར་གནང་སྲོལ་ཡོད་པའི་བདེ་ཆེན་ཞིང་སྒྲུབ་དེ་སྤྱི་ཟླ་8པའི་སྤྱི་ཚེས་25ལས་29རང་ཟླ་7པའི་ཚེས་13ལས་16ཚུན་ཉིན་གྲངས་བཞིའི་རིང་ལུ་གནང་ནི་ཨིནམ་ལས་དད་ཅན་ཡོངས་བཅའ་མར་གཏོགས་ནིའི་དོན་ལུ་17922043དང་773-057ནང་ལུ་འབྲེལ་བ་འཐབ་གནང་ཟེར་ཞུ་བ་འབདཝ་ཨིན་མས། ཡ། ངེའི་སྨན་ལེན་ནི་གི་ཡི་གུ་འདི་འབག་འོངམ་བརྗེད་སོང་ནུག་ཏེ། ཨ་ནི་སྨན་འདི་ཞུ་གེ་ལགས། ཝའི། ད་རེས་ནངས་སྨན་ཉོ་ཚར་བ་ཐོན་སོང་སྟེ་སྨོ། ཏེ་ཁྱོད་ནངས་སྨན་གྱི་ཚོང་ཁང་ནང་ལུ་བཞེས་སྒོ་འཚོལ་བ་ཨིན་ན། ག་ཅི་སླབ་ཨིན་ན། ཝའི། ཏེ་ཏེ་ར་མེན་ཏེ། ང་ཡང་ཨ་ནི་སྨན་འདི་དགོ་ནི་སྦེ་ཨིན་ས། ང་ལུ་ཅིག་ཞུ་གནང་མི་ལགས། ཨ་ནི་འདི་ཟེར་མི་ཨེན་ཊི་བཱའོ་ཊིཀསི་ཨིན། ཨེན་ཊི་བཱའོ་ཊིཀསི་ཟེར་མི་འདི་ནད་འབུ་བེག་ཊི་རི་ཡ་ལས་ཐོབ་པའི་ནད་གཞི་ཚུ་དྲག་ནི་གི་དོན་ལུ་བྱིན་མི་སྨན་ཚུ་ལུ་སླབ་ཨིན། ཏེ་འདི་གི་དོན་ལུ་སྨན་ཡིག་དགོ། སྨན་ཡིག་ཞུ་གེ་ལགས། ཡ། ཡི་གུ་འདི་འབག་མ་འོང་སྟེ། སྨན་འདི་མེད་རུང་བཏུབ་པས་མེན་ན་ཏེ། སྨན་ཡིག་འདི་དགོ་ར་དགོ་ལགས། ཨིན་ཝའི། ང་བཅས་ར་སྨན་དང་འབྲེལ་ལཱ་ག་ཅི་ར་འབད་རུང་ང་བཅས་རའི་འབྲུག་རྒྱལ་ཁབ་ཀྱི་སྨན་གྱི་བཅའ་ཁྲིམས་2003ཅན་མ་དང་འཁྲིལ་དགོ་པ་ཏེ། ཏེ་ང་ཧེ་མ་ཡང་སྨན་ཨ་ནི་ཟ་སྟེ་སྦེ་དྲག་དྲག་པས་ཏེ། ད་རུང་ཧེ་མ་བཟུམ་སྦེ་ར་ན་འོང་མས་ཟེར། ཏེ་ཨ་རྟག་ར་སྨན་འདི་ཟ་བའི་ཏེ་དེ་ལུ་སྨན་ཡིག་དགོཔ་ཅིག་འདི་མིན་ནུག་མེན་ན་ཏེ། སྨན་ཡིག་འདི་དགོ་ར་དགོ་ལགས། ག་དེ་ཅིག་སྦེ་ཨེན་ཊི་བཱའོ་ཊིཀསི་སྨན་རིགས་ཚུ་དྲུང་འཚོའི་བཀའ་རྒྱ་ཡང་ན་སྨན་ཡིག་མེད་པར་དེ་ལས་སྨན་ཚངམ་སྦེ་མ་ཟ་བ་ཅིན་ཨེན་ཊི་བཱའོ་ཊིཀསི་གི་སྨན་རིགས་ཚུ་ལུ་ཨེན་ཊི་མའི་ཀོར་བཱལ་རེ་ཛིས་ཊེནསི་ཟེར་འགྱུར་ནི་ཡོདཔ་ལས་སྨན་འདི་གིས་ནུས་ཤུགས་ག་ནི་ཡང་མེད་པར་ནད་གཞི་ཆུང་ཀུ་ཅིག་ཨིན་རུང་དྲག་མ་བཏུབ་པར་ཡུན་རིངམོ་སྦེ་སྡོད་དེ་འཆི་རྐྱེན་འབྱུང་ནི་གི་ཉེན་ཁ་ཡོདཔ་ཨིན། དེ་ལས་ཨེན་ཊི་བཱའོ་ཊིཀསི་སྨན་རིགས་ཚུ་དྲུང་འཚོ་གི་ཁ་སྐད་བསླབ་བྱ་མེད་པར་རང་གིས་ག་མནོ་སྦེ་ཟ་བ་ཅིན་ནད་གཞི་མགྱོགས་པ་དང་མ་ཟིན་པར་སྨན་བཅོས་འབད་ནི་ལུ་གདོང་ལེན་འབྱུང་ནི་དང་སྨན་ལས་བརྟེན་པའི་གནོད་ཉེན་ཨེཌ་ཝརསི་ཌྲག་རི་ཨེཀ་ཤཱན་ཚུ་འབྱུང་ནི་དེ་ལས་སྨན་ལོག་སྤྱོད་འབད་ནི་གི་ཉེན་ཁ་ཡོདཔ་ཨིན། ཝ། ང་གིས་དེ་སྦེ་ཉེན་ཁ་ཡོདཔ་ཤེས་ར་མ་ཤེས་ཏེ། ང་བཅས་ར་འབྲུག་མི་ག་ར་འབད་དེ་འབད་རུང་སྨན་ཨེན་ཊི་བཱའོ་ཊིཀསི་ཟེར་མི་འདི་ཉོཝ་ད་སྨན་ཡིག་འདི་ངེས་པར་དུ་དགོཔ་ཁག་ཆེ་མས། ཨིན་ཝ་རོགས་ད་ལྟོ་མགོན་ཚེ་རིང་གིས་སླབ་མི་འདི་བདེན་ར་བདེན་ཏེ། བཀྲ་ཤིས་མཁའ་འགྲོའི་ལས་འཛིན་ཚད་ཀྱིས་སྤྱི་ཟླ་8པའི་གི་སྤྱི་ཚེས་29ལས་སྤྱི་ཟླ་9པའི་གི་སྤྱི་ཚེས་2ཚུན་མི་ངོམ་རེ་ལུ་འཐུས་དངུལ་ཀྲམ་80000སྦེ་ཞག་བཞི་དང་ཉིནམ་ལྔ་གི་དོན་ལུ་ཐད་ཀར་དུ་འབྲུག་ལས་ཧ་ནོའི་བརྒྱུད་དེ་ཝེཊ་ནམ་ལུ་དམིགས་བསལ་ངལ་གསོ་དང་འབྲེལ་ལྟ་བཤལ་ལས་རིམ་ཅིག་འགོ་འདྲེན་འཐབ་ནི་ཟེར་ཨིན་མས། ཤོག་འཛིན་འདི་གིས་འབྲུག་ལས་ཝེཊ་ནམ་དང་ཝེཊ་ནམ་ལས་འབྲུག་ཚུན་འཕུར་འགྲུལ་འབད་ཚུགས་ནི་མ་ཚད་སྤྱོད་ཐམ་འཛུལ་འཐུས་སྐྱེལ་འདྲེན་བཟའ་འཐུང་དང་སྡོད་གནས་དེ་ལས་ལམ་སྟོན་པ་ཡང་ཨིང་ལིཤ་སླབ་ཤེས་མི་ཡོད་ཟེར་ཨིན་མས། འདི་གིས་ཡང་མ་ཚད་བེསི་ཕེར་ལས་ཨ་ལུ་ན་ཆུང་ཨིན་པ་ཅིན་བརྒྱ་ཆ་33མར་ཕབ་དང་དེ་བཟུམ་སྦེ་གསར་སྐྱེས་ཨིན་པ་ཅིན་བརྒྱ་ཆ་90མར་ཕབ་ཀྱི་ཞབས་ཏོག་ཡོད་ཟེར་ཨིན་མས། ས་སྟོང་དག་པ་ཅིག་ལས་བརྒལ་མེདཔ་ལས་སྤྲོ་བ་ཡོད་མི་ཚུ་གིས་སྤྱི་ཟླ་8པའི་གི་སྤྱི་ཚེས་19གི་ནང་འཁོད་ཤོག་འཛིན་ཚུ་མཁོ་མངགས་འབད་གནང་ཟེར་ཨིན་མས། ཁ་གསལ་དང་ཤོག་འཛིན་མཁོ་མངགས་ཀྱི་དོན་ལུ་1797802་དང་གློག་འཕྲིན་ཁ་བྱང་tenzin.tso@bhutanairlines.bt དང་info@bhutanairlines.bt ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། རྒྱལ་གཞུང་དངུལ་ལས་དབང་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ཀམ་པིའུ་ཊར་དང་ཡན་ལག་མཁོ་ཆས་དེ་ལས་ཅ་ཆས་དང་ནང་ཆས་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་སྤྱི་ཟླ་9པའི་སྤྱི་ཚེས་14དྲོ་པ་ཆུ་ཚོད་11གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་ཉིནམ་ཆུ་ཚོད་2དང་སྐར་མ་30ལུ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.rma.org.bt ནང་ལུ་གཟིགས་ནི་དང་ཡང་ཅིན་ཀླད་ཀོར་2323111 དང་ཐད་ཀར་ཨང་112 དེ་ལས་གློག་འཕྲིན་ཁ་བྱང་ugyenl@rma.org.bt དང་ypchoden@rma.org.bt ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ཕོ་ཆུ་མོ་ཆུ་ལྟ་བཤལ་ལས་སྡེ་གིས་སྤྱི་ཟླ་དགུ་པའི་གི་སྤྱི་ཚེས་6ལས་17ཚུན་ཉིན་གྲངས་11གི་རིང་ཕུན་ཚོགས་གླིང་ལས་བག་གྲོ་ར་ཚུན་བཱསི་དང་བག་གྲོ་ར་ལས་ལྡི་ལི་བརྒྱུད་དེ་གནམ་གྲུའི་ནང་ལུ་སྦེ་ལ་དྭགས་ཀྱི་གནས་ཁྱད་པར་ཅན་ཁྲི་བཟང་ལྷ་ཁང་དང་རྩེ་མོ་ལྷ་ཁང་ལ་སོགས་པ་ཚུ་མཇལ་ནི་གི་དོན་ལུ་གནས་སྐོར་འཁྱིད་ནི་ཟེར་ཨིན་མས། གནས་སྐོར་འདི་གི་ནང་གསེས་བཟའ་འཐུང་དང་སྡོད་གནས་ཚུ་ཡང་ཐི་རི་སི་ཊར་ཟ་ཁང་དང་སྐྱེལ་འདྲེན་དེ་ལས་ལྟ་བཤལ་ཉམས་མྱོང་ཅན་གྱི་ཞབས་ཏོག་ཚུ་ཡོདཔ་མ་ཚད་ས་ཁོངས་འདི་ནང་གནས་སྐོར་འགྱོ་བའི་གི་སྐབས་སྟབས་བདེ་ཏོག་ཏོ་སྦེ་སྣུམ་འཁོར་ཊོ་ཡོ་ཊ་ཨི་ནོ་ཝ་ཡོདཔ་ལས་མཇལ་འདོད་ཡོད་མི་འབྲུག་མི་ཚུ་གིས་77328235ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ཐིམ་ཕུག་བདེ་ཆེན་ཆོས་གླིང་གི་ས་གནས་རྒྱ་གར་གོང་མའི་ལྷ་ཁང་ནང་ལུ་སྦེ་ལོ་ལྟར་གནང་སྲོལ་ཡོད་པའི་བདེ་ཆེན་ཞིང་སྒྲུབ་དེ་སྤྱི་ཟླ་བརྒྱད་པའི་སྤྱི་ཚེས་25ལས་29 རང་ཟླ་བདུན་པའི་ཚེས་13ལས་16ཚུན་ཉིན་གྲངས་བཞིའི་རིང་ལུ་གནང་ནི་ཨིནམ་ལས་དད་ཅན་ཡོངས་བཅའ་མར་གཏོགས་ནིའི་དོན་ལུ་1792043དང་7730557ནང་ལུ་འབྲེལ་བ་འཐབ་གནང་ཟེར་ཞུ་བ་འབདཝ་ཨིན་མས། ཀརྨ་ཕྱག་བཟོ་ལས་སྡེ་གིས་ཚོང་མགྲོན་པ་ཡོངས་ལུ་གསལ་བསྒྲགས་འབད་མི་ནང་སྤྱི་ཟླ་བརྒྱད་པའི་སྤྱི་ཚེས་15ལས་འགོ་བཙུགས་པིག་ཕི་ནི་ཤར་གྱི་གོང་ཚད་བསྐྱར་ཞིབ་འབད་དེ་མར་ཕབ་འབད་དེ་ཡོད་ཟེར་མས། ཁོང་རའི་ཧོངས་ལས་ཚོང་མགྲོན་པ་ཡོངས་ཀྱིས་ད་ལྟོ་ཚུན་རྒྱབ་སྐྱོར་དང་ངོས་ལེན་གནང་མི་ལུ་དགའ་ཚོར་ཡོད་ཟེར་མས། ཚོང་མགྲོན་པ་ཚུ་གིས་རང་སོའི་འགྲུལ་འཕྲིན་གསརཔ་ཉོ་ནི་གི་སྤྲོ་བ་ཡོད་པ་ཅིན་གོ་སྐབས་མ་མཆིས་པར་ཡོད་ཟེར་མས། ཨོ་ནར་སེ་བིང་སི་ཛན་འདི་མཇུག་མ་བསྡུ་བར་ཡོདཔ་ད་དེ་ལས་བརྟེན་ཚོང་མགྲོན་པ་ཚུ་གིས་འབད་རུང་ཨོ་ནར་སི་མཱཊ་ཕོན་ཚུ་གོང་ཚད་མར་ཕབ་སྦེ་ཐོབ་ཚུགས། འགྲུལ་འཕྲིན་འདི་བཟོ་རྣམ་དང་སྤུས་ཚད་པར་ཆས་ཚུ་ཡང་ག་ནི་བ་མཛེས་ཆ་དང་ལྡནམ་སྦེ་ཡོད། སྤྲོ་བ་ཡོད་མི་ཚུ་གིས་བཀྲ་ཤིས་བརྒྱུད་འཕྲིན་གྱི་འབྲེལ་སྟེགས་དང་ཡང་ན་ཨོ་ནར་བཙོང་ས་ཚུ་ནང་འབྲེལ་བ་འཐབ་གནང་། གོང་ཚད་མར་ཕབ་ཀྱི་ཞབས་ཏོག་འདི་སྤྱི་ཟླ་བརྒྱད་པའི་སྤྱི་ཚེས་15ལས་30ཚུན་རྐྱངམ་ཅིག་ཨིནམ་ད་གོང་ཚད་ནང་ལུ་ཅ་ཆས་དང་ཞབས་ཏོག་གི་ཁྲལ་མ་བརྩི་བར་ཡོད་ཟེར་མས། ག་ར་གིས་གོ་སྐབས་ལེན་ཏེ་བཀའ་དྲིན་བསྐྱང་གནང་། ཡ་ངེའི་སྨན་ལེན་ནི་གི་ཡི་གུ་འདི་འབག་འོངམ་བརྗེད་སོང་ནུག་ཏེ། ཨ་ནི་སྨན་འདི་ཞུ་གེ་ལགས། ཝའི། ད་རེས་ནཱ་སྨན་ཉོ་ཚར་བ་ཐོན་སོང་སྟེ་སྨོ། ཏེ་ཁྱོད་ནཱ་སྨན་གྱི་ཚོང་ཁང་ནང་ལུ་བཞེས་སྒོ་འཚོལ་བ་ཨིན་ན། ག་ཅི་སླབ་ཨིན་ན། ཝའི། ཏེ་ཏེ་ར་མེན་ཏེ། ང་ཡང་ཨ་ནི་སྨན་འདི་དགོ་ནི་སྦེ་ཨིན་ས། ང་ལུ་ཅིག་ཞུ་ན་མེན་ལགས། ཨ་ནི་འདི་ཟེར་མི་ཨེན་ཊི་བའི་ཡོ་ཊིཀསི་ཨིན། ཨེན་ཊི་བའི་ཡོ་ཊིཀསི་ཟེར་མི་འདི་ནད་འབུ་བེག་ཊི་རི་ཡ་ལས་ཐོབ་པའི་ནད་གཞི་ཚུ་དྲག་ནི་གི་དོན་ལུ་བྱིན་མི་སྨན་ཚུ་ལུ་སླབ་ཨིན། ཏེ་འདི་གི་དོན་ལུ་སྨན་ཡིག་དགོ། སྨན་ཡིག་ཞུ་གེ་ལགས། ཡ་ཡི་གུ་འདི་འབག་མ་འོང་སྟེ། སྨན་ཡིག་འདི་མེད་རུང་བཏུབ་པས་མེན་ན་ཏེ། སྨན་ཡིག་འདི་དགོ་ར་དགོ་ལགས། ཨིན་ཝའི། ང་བཅས་ར་སྨན་དང་འབྲེལ་ལཱ་ག་ཅི་ར་འབད་རུང་ང་བཅས་རའི་འབྲུག་རྒྱལ་ཁབ་ཀྱི་སྨན་གྱི་བཅའ་ཁྲིམས་2003ཅན་མ་དང་འཁྲིལ་དགོ་པས་ཏེ། ཏེ་ང་ཧེ་མ་ཡང་སྨན་ཨ་ནི་ཟ་སྟེ་སྦེ་དྲག་དྲག་པས་ཏེ། ད་རུང་ཧེ་མ་བཟུམ་སྦེ་ར་ན་འོང་མས་ཟེར། ཏེ་ཨ་རྟག་ར་སྨན་དེ་ཟ་ཡི་ཏེ་དེ་ལུ་སྨན་ཡིག་དགོཔ་ཅིག་འདི་མིན་ནུག་མེན་ན་ཏེ། སྨན་ཡིག་འདི་དགོ་ར་དགོ་ལགས། ག་དེ་ཅིག་སྦེ་ཨེན་ཊི་བའི་ཡོ་ཊིཀསི་སྨན་རིགས་ཚུ་དྲུང་འཚོའི་བཀའ་རྒྱ་ཡང་ན་སྨན་ཡིག་མེད་པར་དེ་ལས་སྨན་ཚངམ་སྦེ་མ་ཟ་བ་ཅིན་ཨེན་ཊི་བའི་ཡོ་ཊིཀསི་གི་སྨན་རིགས་ཚུ་ལུ་ཨེན་ཊི་མའི་ཀོ་བཱལ་རེ་ཛིས་ཊེནསི་ཟེར་འགྱུར་ནི་ཡོདཔ་ལས་སྨན་འདི་གིས་ནུས་ཤུགས་ག་ནི་ཡང་མེད་པར་ནད་གཞི་ཆུང་ཀུ་ཅིག་ཨིན་རུང་དྲག་མ་བཏུབ་པར་ཡུན་རིངམོ་སྦེ་སྡོད་དེ་འཆི་རྐྱེན་འབྱུང་ནི་གི་ཉེན་ཁ་ཡོདཔ་ཨིན། དེ་ལས་ཨེན་ཊི་བའི་ཡོ་ཊིཀསི་སྨན་རིགས་ཚུ་དྲུང་འཚོ་གི་ཁ་སྐད་བསླབ་བྱ་མེད་པར་རང་གིས་ག་མནོ་སྦེ་ཟ་བ་ཅིན་ནད་གཞི་མགྱོགས་པ་དང་མ་འཛིན་པར་སྨན་བཅོས་འབད་ནི་ལུ་གདོང་ལེན་འབྱུང་ནི་དང་སྨན་ལས་བརྟེན་པའི་གནོད་ཉེན་ཨེཌ་ཝརསི་ཌྲག་རི་ཨེཀ་ཤཱན་ཚུ་འབྱུང་ནི་དེ་ལས་སྨན་ལོག་སྤྱོད་འབད་ནི་གི་ཉེན་ཁ་ཡོདཔ་ཨིན། ཝ། ང་གིས་དེ་སྦེ་ཉེན་ཁ་ཡོདཔ་ཤེས་ར་མ་ཤེས་ཏེ། ང་བཅས་ར་འབྲུག་མི་ག་ར་འབད་དེ་འབད་རུང་སྨན་ཨེན་ཊི་བའི་ཡོ་ཊིཀསི་ཟེར་མི་འདི་ཉོཝ་ད་སྨན་ཡིག་འདི་ངེས་པར་དུ་དགོཔ་ཁག་ཆེ་མས། ཨིན་ཝ། རོགས་ད་ལྟོ་མགོན་ཚེ་རིང་གིས་སླབ་མི་འདི་བདེན་ར་བདེན་ཏེ། ཝའི་ག་དེ་སྦེ་ཁྱོད། མཐོང་ནི་མེད་པའི་སེམས་ཀྱིས་སྒུག་མི་འགྱོ་མི་རྫོགས་ནི་མེད་པའི་མནོ་བསམ་བཏང་འགྱོ་མི། རོགས་ངོ་རིས་ལེགས་པ་ལུ་གཟུགས་གཞི་ག་ནི་བ་འཇའ་བ་ལུ་གོ་ལ་ག་ཅི་གྱོན་རུང་མིག་ཁ་ལུ་གསལ་ཏོག་ཏོ་སྦེ་མཐོང་མས། ཨ་ནཱ་བལྟ་མས། ང་ནི་ཤིང་ཅིག་གུ་ར་དུ་བཀལ་བཞག་བཞགཔ་བཟུམ་སྦེ། བཟའ་བཟའ་བའི་བཞེས་སྒོ་འདྲོག་མ་ཚུགས། ཉལ་ཉལ་བའི་གཉིད་མེད། འགྱོ་འགྱོ་བའི་ལམ་འཚོལ་མ་ཐོབ། ལུས་སྟོབས་ཤུགས་སྦོམ་རུང་སེམས་འཁྲུལ་བའི་ན་ཟུག་འདི་རྩ་ལས་ར་འབག་མི་ཐེག་པས་ང་། བདག་གཞན་གཉིས་ལུ་ཕན་པའི་ལཱ་འབད་ནི་འདི་ཕར་ར་བཞག། སེམས་རྩེ་གཅིག་ལུ་གནས་མ་ཚུགས་པར་གདོང་ཁར་ཡོད་པའི་ལཱ་ཡང་མཐར་འཁྱོལ་མི་ཚུགས་པས། ང་དེ་མི་ལྕོགས་མི་ལྕོགས་པ་ཨིན། གནམ་ཧོནམ་གི་འོག་ལུ་རང་སྤྱོད་རིག་མེད་པའི་སྡུག་བསྔལ་གྱིས་སེམས་དགའ་བའི་བདེ་བ་མ་ཚོར། གནམ་ཉི་ནུབ་དབྱེ་བ་ཕྱེ་མ་ཚུགས། ས་བཟང་སྦོམ་རུང་ཧིང་ཚུགས་མེད། བློ་གཏད་པའི་ཕམ་དང་ཆ་རོགས་ཚུ་ཡོད་རུང་སེམས་སྟོང་ཧང་ཧང་འབདཝ་མས། དྲན་དྲན་དོན་དག་ག་ནི་མེད་པར་སེམས་སྐྱོ་ནི། དྲན་དྲན་ལྷ་ཡུལ་ནང་ལྷོད་ལྷོདཔ་བཟུམ་སྦེ་སེམས་དགའ་བའི་ཚོར་སྣང་མ་འདྲཝ་སྦེ་ར་ཚོར་ནི་འདུག། སེམས་ཆ་ལ་ཆེ་ལུ་འགྱུར་ཏེ་འཕྲལ་འཕྲལ་རང་སྲོག་རང་གིས་བཅད་ནི་མནོ་བསམ་ཡང་བཏང་འོང་མས། དེ་གི་སྐོར་ལས་གཞན་ལུ་སླབ་པ་ཅིན་ཁོང་གིས་ཧ་གོ་འོང་ག་སྨོ། མཛའ་ཡི་ཨ་ནི་བཟུམ་གྱི་ཚོར་སྣང་འདི་ག་ཅི་ཟེར་མི་འདི་ཨིན་ན། ང་སེམས་ཁམས་ཀྱི་ནད་གཞི་ཐོབ་ཅི། མི་སླབ། ང་ཁོ་ལུ་མི་སླབ། ང་ལེགས་ཤོམ་སྦེ་ར་ཡོད་ཝའི། ཁྱོད་ག་དེ་སྦེ་ཡོད། སེམས་ནད་ཐོབ་པའི་སྒང་ལས་ལཱ་ཁག་འདུག། དེ་བཟུམ་གྱི་ནད་གཞི་ཐོབ་མི་འདི་བུམོ་ང་ར་རྐྱངམ་ཅིག་ཨིན་ན་སྨོ། ཡང་འདི་ལུ་སྨན་བཅོས་ཡང་ཡོད་ག། ཁྱོད་རྐྱངམ་ཅིག་མེན། ང་བཅས་རའི་རྒྱལ་ཁབ་ནང་ལུ་སེམས་ཁམས་འཕྲོད་བསྟེན་དང་འབྲེལ་བའི་དཀའ་ངལ་ཐོབ་མི་ལེ་ཤ་ར་ཡོདཔ་ཨིན། ཨིན་རུང་དཀའ་ངལ་འདི་ཚུ་བཀག་ཐབས་འབད་ཚུགས་པའི་ཁར་སྨན་བཅོས་ཡང་ཡོདཔ་ཨིན། ཏེ་ཁྱོད་ར་སེམས་ཁམས་དང་འབྲེལ་བའི་སྟབས་མ་བདེཝ་ཡོད་པ་ཅིན་དུས་ཚོད་ཁར་སྨན་བཅོས་དང་ཞབས་ཏོག་ཚུ་ཡང་ལེན་དགོཔ་འདི་ག་ནི་བ་ཁག་ཆེ། ཏེ་དེ་བ་ཡང་ལྷག་སྦེ་རང་གི་སེམས་ཁར་ཡོད་པའི་དཀའ་ངལ་དང་ཚ་གྱང་ཚུ་རང་གི་བློ་གཏད་ཚུགས་པའི་མི་ཚུ་ལུ་བཤད་པ་ཅིན་རང་གི་སེམས་ཁམས་དང་འབྲེལ་བའི་ནད་གཞི་ཚུ་བཀག་ཚུགས། ཏེ་ང་བཅས་ར་ག་ར་ཨིན་རུང་སེམས་ཁམས་དང་འབྲེལ་བའི་དཀའ་ངལ་ཡོད་མི་ཚུ་ལུ་ཉེ་རིང་ཕྱེ་ནི་དང་རྣམ་རྟོག་སྐྱེ་ནི་ལས་འཛེམ་སྟེ་གི་སྦེ་མི་ཚུ་ལུ་སེམས་ཁམས་ནད་གཞི་གི་སྐོར་ལས་ཧ་གོ་བཅུག་ནི་ལུ་བརྩོན་ཤུགས་བསྐྱེད་གནང་ཟེར་ཞུ་ནི། འབྲུག་རྒྱང་བསྒྲགས་ཀྱི་རྒྱང་མཐོང་གི་ལས་རིམ་གཟིགས་བཞུགས་མི་ག་ར་ལུ་ཀུན་ལེགས་དཔལ་འབྱོར་གྱིས་སྐུ་གཟུགས་བཟང་པོ་ཟེར་ཞུ་ནི་དང་གཅིག་ཁར་རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་ཞུ་གེ། དང་པ་ར་གནས་ཚུལ་གཙོ་དོན། མི་སེར་དམངས་གཙོ་ཚོགས་པ་གིས་གསོ་བའི་བློན་པོ་རྟ་མགྲིན་དབང་ཕྱུག་དེ་རྒྱལ་ཡོངས་ཚོགས་སྡེའི་ཚོགས་དཔོན་གྱི་འདེམས་ངོ་སྦེ་བཏོན་ཏེ་འདུག། བྱང་ཆུབ་མཆོད་རྟེན་108བཞེངས་ནི་གི་ལས་འགུལ་གྱི་དོན་ལུ་ནང་འཁོད་ལས་ཞལ་འདེབས་བསྡུ་ནི་འདི་ཏེ་གཟའ་སྤེན་པའི་ཚེས་ལས་ཏེ་མཇུག་བསྡུ་དོ་ཡོད་རུང་རྒྱལ་སྤྱིའི་ཞལ་འདེབས་ཚུ་འཕྲོ་མཐུད་དེ་ར་ངོས་ལེན་འབད་ནི་ཨིན་པས། སྐྱེས་ལོ་20མན་ཆད་འབད་མི་འབྲུག་པའི་རྐང་རྩེད་སྡེ་ཚན་འདི་AFC་ཀབ་ཀྱི་གོ་སྐབས་རྩེད་འགྲན་གྱི་དོན་ལས་གྲ་སྒྲིག་ཚུ་འབད་བའི་སྒང་འདུག། ད་གནས་ཚུལ་ཁ་གསལ། མི་སེར་དམངས་གཙོ་ཚོགས་པ་གིས་ཏེ་གསོ་བའི་བློན་པོ་རྟ་མགྲིན་དབང་ཕྱུག་འདི་རྒྱལ་ཡོངས་ཚོགས་འདུའི་ཚོགས་དཔོན་གྱི་འདེམས་ངོ་སྦེ་བཏོན་ཏེ་འདུག། ཏེ་ཚོགས་པ་འདི་གིས་ད་རེས་གནས་ཚུལ་གསར་བཏོན་ཅིག་བཏང་མི་དང་འཁྲིལཝ་ད་ལུ་ཏེ་བཙག་འཐུ་གི་དོན་ལས་འདེམས་ངོ་གི་ཐོ་འདི་རྩ་ཁྲིམས་ཆེན་མོའི་དགོངས་དོན་དང་ཏེ་རྒྱལ་ཡོངས་ཚོགས་འདུའི་བཅའ་ཁྲིམས་ཏེ་དེ་ལས་འབྲུག་གི་རྒྱལ་ཡོངས་ཚོགས་འདུའི་བྱ་བའི་སྣོད་སྤྱོད་དང་འཁྲིལ་ཏེ་སྦེ་གཞུང་འབྲེལ་དུ་རྒྱལ་ཡོངས་ཚོགས་འདུ་ལུ་ཕུལ་འོང་ཟེར་མས། ཏེ་ཧེ་མའི་ཚོགས་དཔོན་ལུང་བསྟན་རྡོ་རྗེ་འདི་གཙུག་སྡེའི་ཁེ་ཕན་གྱི་དོན་ལས་ཏེ་འགོ་ཁྲིདཔ་ཀྱི་བསྒྱུར་བཅོས་འབད་དགོཔ་འདི་ཁག་ཆེཝ་སྦེ་ར་མཐོང་ཅི་ཟེར་གསུངས་ཏེ་ཚོགས་དཔོན་གྱི་གོ་གནས་ལས་ཏེ་དགོངསམ་ཞུ་ཡོདཔ་ཨིན་མས། དགེ་ལེགས་ཕུག་དྲན་ཤེས་ཁྲོམ་ཁ་ལུ་ཏེ་བྱང་ཆུབ་མཆོད་རྟེན་108བཞེངས་ནི་གི་ལས་འགུལ་གྱི་དོན་ལུ་འབྲུག་མི་ཚུ་ལས་ཞལ་འདེབས་བསྡུ་ནི་གི་ལས་རིམ་འདི་ད་རེས་ཀྱི་གཟའ་སྤེན་པ་གི་ཚེ་མཇུག་བསྡུ་ནི་ཨིན་མས། ཏེ་ད་ལྟོ་ཚུན་ཚོད་འབྲུག་མི་ཚུ་གིས་ཞལ་འདེབས་དངུལ་ཀྲམ་ས་ཡ་17ལྷགཔ་ཅིག་ཕུལ་ནུག། ཏེ་ཨིན་རུང་རྒྱལ་སྤྱིའི་གྲོགས་རམ་འབད་མི་ཚུ་ལས་ཞལ་འདེབས་ཚུ་འཕྲོ་མཐུད་དེ་ར་ངོས་ལེན་འབད་ནི་ཨིན་མས། ཧེ་མའི་ཟླཝ་ཕྱེད་དང་བཞི་གི་རིང་འབྲུག་མི་སྟོང་ཕྲག་ལས་བཅད་མི་ཚུ་གིས་བྱང་ཆུབ་མཆོད་རྟེན་108བཞེངས་ནི་གི་ལས་འགུལ་ལུ་ཞལ་འདེབས་ཚུ་ཕུལ་ཏེ་ཡོདཔ་ཨིན་མས། དེ་ཡང་ཁོང་ལ་ལུ་ཅིག་གིས་ཞལ་འདེབས་ཚུ་ཕུལ་བར་མི་ངོ་བོ་སྦེ་ལས་འགུལ་གྱི་ཡིག་ཚང་ནང་བཅར་ཡོདཔ་ད་ལ་ལུ་ཅིག་གིས་ཡོངས་འབྲེལ་གྱི་ལམ་ལུགས་ཚུ་བརྒྱུད་དེ་ཕུལ་ནུག། ཏེ་ད་ལྟོ་ཚུན་འབྲུག་རྒྱལ་ཁབ་ནང་འཁོད་ལས་ཞལ་འདེབས་དངུལ་ཀྲམ་ས་ཡ་17ལྷགཔ་ཅིག་བསྡུ་ཡོདཔ་མ་ཚད་རྒྱལ་སྤྱིའི་གྲོགས་རམ་འབད་མི་ཚུ་ལས་ཡུ་ཨེསི་ཌོ་ལར་སྟོང་ཕྲག་70དེ་ཅིག་བསྡུ་ཚུགས་ཏེ་འདུག། མི་སྟོང་ཕྲག་སྦེ་ཧག་སྟེ་གི་སྦེ་དེ་ནང་ལུ་ལས་འགུལ་གྱི་ས་ནང་ལུ་དངོས་སུ་སྦེ་བྱོན། ལ་ལུ་གིས་དངུལ་ཁང་བརྒྱུད་དེ་གི་སྦེ་ཏེ་དེ་ནང་ལུ་ཞལ་འདེབས་ཕུལ། ཨ་ནི་གི་ལས་རིམ་འདི་ཚུ་མ་བཏུབ་བཏུབ་སྦེ་ཏེ་འགྱོ་ཡི་ཟེར་ཞུ་ནི་ལགས། དེ་ལས་བརྟེན་ཏེ་གི་སྦེ་ལས་འགུལ་གྱི་ཞི་འཇམ་དེ་མ་བཏུབ་བཏུབ་སྦེ་འགྱོ་ཡི་ཟེར་ཞུ་ནི། མི་དབང་མངའ་བདག་རིན་པོ་ཆེ་གི་ཐུགས་ཀྱི་དགོངས་བཞེད་དེ་འཛམ་གླིང་ཞི་བདེ་གི་དོན་ལུ་ཨིན་པ་ལས་བརྟེན་ཏེ་གི་སྦེ་དེ་ནང་ལུ་ཞལ་འདེབས་ཕུལ་མི་ད་ལྟོ་ཚུན་ཚོད་ཀྱི་བར་ན་འབྲུག་མི་མང་ཆེ་བ་ཅིག་གིས་དེ་ནང་ལུ་བཅའ་མར་གཏོགས་ཚར་བ་ལས་བརྟེན་ཏེ་གི་སྦེ་ང་བཅས་ཀྱིས་རྒྱལ་སྤྱི་གི་དོན་ལུ་ཏེ་འཕྲོ་མཐུད་དེ་ར་སྒོ་ཕྱེ་སྟེ་གི་སྦེ་བཞག་སྟེ་སྦེ་ཡོད་ཟེར་ཞུ་ནི་ལགས། འབྲུག་མི་གི་དོན་ལུ་ཨིནམ་འདྲཝ་ཅིག་འབད་བ་ཅིན་ང་བཅས་ཨ་ནི་བདུན་ཕྲག་གི་ནང་འཁོད་ལུ་དབྱིན་ཟླ་བརྒྱད་པའི་གི་དབྱིན་ཚེས་21གི་ནང་འཁོད་ལུ་ཏེ་ཞལ་འདེབས་ཀྱི་ལས་རིམ་འདི་ཚུ་ག་ར་ཏེ་དེ་ནང་མཇུག་བསྡུ་དོ་ཟེར་ཞུ་ནི་ལགས། ཏེ་མི་དབང་མངའ་བདག་རིན་པོ་ཆེ་གི་ཐུགས་དགོངས་ལས་འཁྲུངས་པའི་བྱང་ཆུབ་མཆོད་རྟེན་108བཞེངས་ནི་གི་ལས་འགུལ་འདི་ཡང་དུས་ཅི་སྤྱི་ཟླ་2པའི་སྤྱི་ཚེས་21གི་ཚེ་གསལ་བསྒྲགས་གནང་ཡོདཔ་ཨིན། བྱང་ཆུབ་མཆོད་རྟེན་ཚུ་ཡང་དུས་ཅི་སྤྱི་ཟླ་11པའི་སྤྱི་ཚེས་1གི་ཚེ་ཉིནམ་དང་པའི་ནང་བཞེངས་ཚར་ནི་ཨིན་མས། ཏེ་བྱང་ཆུབ་མཆོད་རྟེན་ཚུ་བཞེངས་ཚར་བའི་སྒང་ལས་འགྲོ་བ་རིགས་དྲུག་སེམས་ཅན་ཐམས་ཅད་ཀྱི་དོན་ལུ་ཕྱག་དང་མཆོད་པ་ཕུལ་ཏེ་ཚོགས་བསགས་སྒྲིབ་སྦྱང་གི་རྟེན་ཅིག་སྦེ་འོང་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་དགེ་ལེགས་ཕུག་ལས་ཀརྨ་དབང་འདུས་དང་པ་སངས་རྡོ་རྗེ་གི་སྙན་ཞུ་འདི་པ་སངས་ཀྱིས་བསྡུ་ལེན་འབདཝ་ཨིན། ཐིམ་ཕུག་རྫོང་ཁག་དགེ་བསྙེན་རྒེད་འོག་ནང་ལུ་སངས་རྒྱས་ཞྭ་མོ་གི་དུས་སྟོན་འགོ་འདྲེན་འཐབ་མི་འདི་གིས་ཏེ་འབྲུག་པའི་འཚོ་བའི་གནས་སྟངས་དང་ལམ་སྲོལ་ལུ་སྤྲོ་བ་ཡོད་མི་ལྟ་བཤལཔ་ཚུ་ལུ་ཏེ་ཉམས་མྱོང་ལེགས་ཤོམ་ཚུ་བྱིན་ཚུགས་ཏེ་འདུག། ཏེ་ལོ་ལྟར་གྱི་དུས་སྟོན་འདི་འབྲུག་མི་དང་ཕྱིའི་ལྟ་བཤལཔ་གཉིས་ཆ་ར་གི་ནང་འཁོད་ལུ་ཡོངས་གྲགས་ཐོན་དོ་ཡོདཔ་ཨིན་མས། དེ་གིས་སྦེ་ཏེ་གཟའ་ཉིམ་གི་ཚེ་འགོ་འདྲེན་འཐབ་མི་དུས་ཅི་གི་དུས་སྟོན་སྒོ་འབྱེད་ཀྱི་ནང་ལུ་ལྟ་བཤལཔ་100ལྷགཔ་ཅིག་འོང་ཡོདཔ་ལས་ཏེ་ན་ཧིང་60དེ་ཅིག་འོང་མི་དང་ཕྱདཔ་ད་ལུ་ཡར་སེང་སོང་ནུག། ཏེ་ས་གནས་ཀྱི་མི་ཚུ་དང་འཁྲིལ་བ་ཅིན་ས་གོ་འདི་ནང་ལུ་ཐོ་བཀོད་འབད་དེ་ཡོད་པའི་མགྲོན་ཁྱིམ་ཚུ་བཟོ་བ་ཅིན་ཏེ་ལྟ་བཤལཔ་གི་གྱངས་ཁ་འདི་ཧེང་སྐལ་ར་ཡར་སེང་འགྱོ་ནི་མས་ཟེར་བཤད་ཅི། ལོ་ལྟར་སངས་རྒྱས་ཤ་མོ་གི་དུས་སྟོན་ལས་བརྟེན་དགེ་བསྙེན་རྒེད་འོག་ནང་མི་ལེ་ཤ་སྦེ་འཛོམས་དོ་ཡོདཔ་ལས་ས་གནས་ཀྱི་མི་སྡེ་ཚུ་ལུ་ཚོང་ལཱ་གི་གོ་སྐབས་ཅིག་སྦེ་ཐོན་ཏེ་འདུག། ཏེ་རྒྱལ་སྤྱིའི་ལྟ་བཤལཔ་ཚུ་ལུ་འབད་བ་ཅིན་དུས་སྟོན་འདི་འབྲུག་པའི་གྲོང་གསེབ་ཀྱི་ཉམས་མྱོང་ཚུ་ཐོབ་ནི་ནང་ཕན་ཐོགས་ཏེ་འདུག། དེ་ཡང་ཉིནམ་གཉིས་ཀྱི་དུས་སྟོན་ནང་ལྟ་བཤལཔ་ཚུ་གིས་ས་གནས་ཀྱི་བཞེས་སྒོ་ཚུ་བྲོཝ་མྱོང་ནི་དང་ཤ་མོ་གི་རིགས་ཚུ་བལྟ་ནི་དེ་ལས་ཚལ་མ་ནང་ལས་ཕར་བཤལ་འགྱོ་ནི་གི་གོ་སྐབས་ཚུ་ཐོབ་ཚུགས་དོ་ཡོདཔ་ཨིན་མས། Getting to learn about ང་གིས་འབྲུག་པའི་ལམ་སྲོལ་ཚུ་གི་སྐོར་ལས་ཧ་གོ་ཚུགས་མི་འདི་སེམས་ལས་བརྗེད་མ་ཚུགས་པའི་ཉམས་མྱོང་སྦོམ་ཤོས་ཅིག་ཨིན། ཏེ་ཞབས་ཁྲའི་ལེའུ་དང་ཤ་མོ་ཚུ་བལྟ་ནི་གི་གོ་སྐབས་ཐོབ་ཡོདཔ་མ་ཚད་འཚོ་བའི་གནས་སྟངས་ཀྱི་སྐོར་ལས་ཡང་ཧ་གོ་ཚུགས་ཏེ་ཡོདཔ་ལས་དགའ་བ་ཚད་མེདཔ་ཅིག་བྱུང་ཡི། Come to Bhutan. People are great. They are super polite, but the landscape. འབྲུག་པའི་མི་སེར་ཚུ་གུས་ཞབས་ཅན་དང་གཟབ་ཏོག་ཏོ་འདུག། ཏེ་ས་ཆ་ཚུ་མཛེས་ཆ་དང་ལྡན་པའི་ཁར་མཐའ་འཁོར་གནས་སྟངས་དང་བཞེས་སྒོ་ཚུ་ཡང་ཡ་མཚན་ཆེ་ཏོག་ཏོ་འདུག། ད་རེས་འབྲུག་ལུ་འོང་ཚུགས་མི་ལུ་གནམ་མེད་ས་མེད་སེམས་དགའ་ཡོདཔ་ལས་ནཱ་ལུ་འོང་ནི་གི་དང་འདོད་ཡོད་མི་ཚུ་ལུ་ཡང་བརྒྱ་ཆ་100སྦེ་ར་རྒྱབ་སྣོན་འབད་ནི་ཨིན། ཏེ་ལམ་སྲོལ་དང་བཞེས་སྒོ་གི་ཉམས་མྱོང་ཚུ་ཐོབ་དགོ་པ་ཅིན་སངས་རྒྱས་ཤ་མོ་གི་དུས་སྟོན་འདི་སྤྲོ་བ་ཆེ་ཏོག་ཏོ་ཅིག་འདུག། དེ་གིས་སྦེ་དུས་སྟོན་ནང་འོང་པ་ཅིན་སྤྲོ་བ་སྦོམ་འདུག་ཟེར་སླབ་ནི་ཨིན། To visit the festival because you're going to have a great moment here. ཏེ་ལྟ་བཤལཔ་ཡར་སེང་འགྱོ་མི་ལས་བརྟེན་མི་སྡེ་ནང་ཕན་ཐོགས་ནི་འགོ་བཙུགས་ཏེ་འདུག། ལྟ་བཤལ་གྱི་སྡེ་ཚན་འདི་འབད་རུང་གནམ་མེད་ས་མེད་ཡར་སེང་འགྱོ་ཡོད་ཟེར་ཞུ་ནི་ལགས། ད་སྔོན་མ་འབད་བ་ཅིན་ཏེ་ཕཱརམ་ཧའུསི་ལུ་ཨ་ནི་བཟུམ་ནང་ལུ་མགྱོནམ་དེ་མེད་ཐོན་ནི་མེད། ཏེ་ལཱ་བདའ་ཆོག་མི་མ་གཏོགས་ཅིག། ད་ད་རེས་ནངས་པ་བཟུམ་ཅིག་འབད་བ་ཅིན་རི་བཤལ་ཤོ་མོ་འཐུ་ནི་དེ་ལས་ལོག་ནཱ་ལོག་དེ་ལས་ཕཱརམ་ཧའུསི་ནང་ལུ་ཕར་ལུ་སྡོད་སྦེ་སྦེ་བཞེས་སྒོ་ཁོང་ར་གིས་འབད་སྦེ་སྦེ་ཨ་ནི་སྦེ་ཟ་མི་ཡང་ཐོན་ནི་འདུག་ཟེར་ཞུ་ནི་ལགས། ཨིན་རུང་ལྟ་བཤལཔ་ཚུ་སྡོད་སའི་ས་གོ་མེད་མི་ལུ་བརྟེན་གདོང་ལེན་བྱུང་དོ་ཡོདཔ་ཨིན་མས། ད་ཧེ་མ་འབད་བ་ཅིན་ཏེ་ལྟ་བཤལ་པ་གནམ་མེད་ས་མེད་འདི་འོང་སྟེ་འོང་མས་ལགས། ཏེ་ཤ་མོ་གི་དུས་སྟོན་གྱི་སྐབས་ལུ་ཏེ་དེ་འབདཝ་ད་དུས་ཅི་བཟུམ་ཅིག་དུས་ཅི་འདི་མངམ་ར་འོང་ཡི་ཟེར་ཞུ་དོ་ལགས། ཏེ་ཨ་ནི་འབདཝ་ད་ལུ་ད་ལྟ་བཤལ་པ་ལ་ལུ་ཏེ་རུང་ཕྱི་རུ་ནཱ་ང་བཅས་ར་གི་ཨ་ནི་ཅིག་ཧོམ་སི་ཊེ་ཟེར་སླབ་མས་པ་ལགས། ཨ་ནི་དེ་ཚུ་ནང་སྡོད་ནི་གི་སྤྲོ་བ་འདུག། ཨ་ནི་འབད་དེ་འབདཝ་ད་ལུ་ང་བཅས་ཀྱི་གལ་གནད་ཁ་གལ་གནད་རྒེད་འོག་ནང་ལུ་ང་བཅས་ཕཱརམ་ཧའུསི་རེ་ཇིས་ཊར་འབད་འབདཝ་མིན་འདུག་པ་ལགས། ཨ་ནི་འབད་ནི་འདི་གིས་ད་མགྱོནམ་དེ་ཚུ་ལུ་སྟབས་མ་བདེཝ་ཅིག་ཏེ་ཨ་ནི་འདུག་ཟེར་ཞུ་དོ་ལགས། ཏེ་རྒེད་འོག་དང་འཁྲིལཝ་ད་སྡོད་སའི་ས་གོ་ཚུ་བཟོ་ནི་དང་འཁོར་ལམ་གྱི་གནས་སྟངས་ཡར་དྲག་བཏང་ནི་དེ་ལས་གཞན་མི་ལྟ་བཤལ་དང་འབྲེལ་བའི་མཐུན་རྐྱེན་ཚུ་གཞི་བཙུགས་འབད་བ་ཅིན་ལྟ་བཤལཔ་མང་སུ་སྦེ་འོང་ནི་ནང་ཕན་ཐོགས་ནི་མས་ཟེར་བཤད་ཅི། ང་བཅས་ཀྱི་ལྟ་བཤལ་འདི་ཏེ་ད་ལོ་གཅིག་ལས་ལོ་གཅིག་མངམ་སྦེ་བཟོ་ནི་གི་འཆར་གཞི་འདི་ག་ཅི་ཡོད་ཟེར་བ་ཅིན་ང་བཅས་རའི་ནཱ་ལུ་གཡུས་ཁ་ལུ་ཏེ་དང་ཕུ་གི་ཡོད་པའི་གི་གནས་རྩ་ཆེ་ཏོག་ཏོ། དེ་ལས་ང་བཅས་རའི་ནཱ་ལས་འབད་བ་ཅིན་ད་ག་ལ་ཏེ་མཚོ་108ཡོད་ཟེར་ཏེ་གཏམ་དཔེ་དང་དེ་སྦེ་སླབ་སྲོལ་ཡོད་ཟེར་ཞུ་ནི་ལགས། ཨ་ནི་འབདཝ་ད་ལུ་ནཱ་ལས་བྱོན་སའི་གི་ཁོང་ཏེ་ནཱ་ག་རི་ནང་ལྷོདཔ་འོང་། ནཱ་ལས་སྦེ་ཡར་ད་བྱོནམ་ད་ལུ་ཏེ་ནཱ་ལུ་ཞག་རེ་ཉལ་དགོ་རུང་ཏེ་དེ་ལས་འདི་ནང་ལུ་ད་ཆུ་རེ་སྦང་དགོ་པས་ཟེར་རུང་ཆུ་སྦང་སའི་ས་གོ་ཏེ་ཨ་ནི་བཟུམ་སྦེ་ཧེ་མ་ལས་བཟོ་སྟེ་ཡོད། ད་ཅི་ཁ་ལུ་ཏེ་ལོ་རྒྱུས་སླབ་སྟེ་ར་ཡོད། ད་ནཱ་ལས་ལྷགཔ་སྦེ་བཟོ་ཚུགས་པའི་གི་རེ་བ་ཏེ་དཔལ་འབྱོར་འདི་ཏེ་གནམ་མེད་ས་མེད་གོང་འཕེལ་བཏང་ཚུགས་པའི་གི་རེ་བ་དང་རེ་ཞུ་འདི་ཏེ་བསྐྱེདཔ་སྟེ་ཡོད་ཟེར། མགྱོནམ་ལ་ལུ་ཏེ་ད་རིས་ཕར་འགྱོ་ད་རིས་ཀྱི་དུས་སྟོན་གྱི་ལས་རིམ་འདི་ནང་བཅའ་མར་གཏོགས། དོ་རུང་ཉིནམ་གཉིས་པ་གི་དོན་ལས་དོ་རུང་ཕར་སྤ་རོ་དང་ཐིམ་ཕུག་འགྱོ་སྦེ་དོ་རུང་ནངས་པ་དེ་ནངས་པ་ལོག་འོང་དགོ་པས་པ་ལགས། ཨ་ནི་འབདཝ་ད་ལུ་ཡར་མར་འགྲོ་འགྲུལ་འབདཝ་ད་དཀའ་ངལ་འདུག་ལགས། ཨ་ནི་འདི་ཚུ་ལུ་སྟབས་བདེ་ཏོག་ཏོ་བཟོ་ནི་གི་དོན་ལུ་ཏེ་ད་ང་བཅས་ནཱ་ཕཱརམ་ཧའུསི་ཅིག་ཡོད་པ་ཅིན་ཟེར་ལགས། ཏེ་ལྟ་བཤལཔ་ཡར་སེང་འགྱོ་མི་ལུ་བལྟ་བ་ཅིན་རྒྱལ་གཉེར་རྒེད་འོག་འདི་ཤ་མུ་དང་ལམ་སྲོལ་དེ་ལས་རང་བཞིན་དང་མཐུན་པའི་ལྟ་བཤལ་གྱི་ས་གོ་ཅིག་ལུ་འགྱུར་ནི་གི་འོས་འབབ་ཡོདཔ་ཨིན་མས། དེ་དང་གཅིག་ཁར་སངས་རྒྱས་ཤ་མུ་གི་དུས་སྟོན་འདི་ཡང་ཡོངས་གྲགས་ཐོན་དོ་ཡོད་མི་དང་བསྟུན་མི་སྡེ་ནང་མགྱོན་ཁྱིམ་དང་ལྟ་བཤལ་གྱི་གཞི་རྟེན་མཐུན་རྐྱེན་ཚུ་བཙུགས་མི་འདི་གིས་ལྟ་བཤལཔ་ཚུ་དུས་ཡུན་མང་སུ་ཅིག་སྡོད་དེ་མི་སྡེ་དཔལ་འབྱོར་གོང་འཕེལ་བཏང་ནི་ནང་ཕན་ཐོགས་པའི་རེ་བ་བསྐྱེདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀརྨ་དབང་འདུས་ཀྱི་སྙན་ཞུ་འདི་པ་སངས་གིས་བསྡུ་ལེན་འབདཝ་ཨིན། བསམ་གྲུབ་ལྗོངས་མཁར་ལུ་བསམ་གྲུབ་ཆོས་གླིང་ཁྲོམ་འདི་གོང་འཕེལ་འགྱོ་དོ་ཡོད་རུང་ཏེ་འཁོར་ལམ་ཚུ་ཧོ་ཀ་ཚུ་འཐེན་ཏེ་གནས་སྟངས་སྐྱོ་སུ་ཐལ་ཏེ་ཡོདཔ་ཨིན་མས། ཏེ་ལམ་གྱི་གནས་སྟངས་ལས་བརྟེན་ཏེ་སྦེ་རྒྱུན་འགྲུལ་འཐབ་མི་ཚུ་ལུ་སྟབས་མ་བདེཝ་ཚུ་ཐོན་དོ་ཡོདཔ་མ་ཚད་ཁྲོམ་ཁ་ལུ་ཏེ་སྡོད་མི་ཚུ་གིས་ཡང་ཁོང་གི་ཚོང་ལཱ་ལུ་ཐོ་ཕོག་དོ་ཡོདཔ་ལས་དུས་ཚོད་ཁར་ཉམས་བཅོས་འབད་དགོཔ་འདུག་ཟེར་བཤད་ཅི། བསམ་གྲུབ་ཆོས་གླིང་ཁྲོམ་ནང་འཁོད་ལུ་འཁོར་ལམ་ཀི་ལོ་མི་ཊར་200དེ་ཅིག་གནས་སྟངས་སྐྱོ་དྲགས་སྦེ་ར་ལུས་ཏེ་ལོ་བཞི་དེ་ཅིག་ལང་ནུག། མ་གཞི་འཁོར་ལམ་འདི་ཁྲོམ་གསརཔ་དང་ཚོད་བསྲེ་ཁྲོམ་ཁར་འགྱོ་སའི་འཁོར་ལམ་གཙོ་བོ་ཅིག་ཨིན་རུང་ལམ་བདའ་སྟེ་ཧ་ཀ་ཧོ་ཀ་ཚུ་གིས་གང་སྟེ་ཡོདཔ་ཨིན་མས། དེ་གིས་སྦེ་མི་དང་སྣུམ་འཁོར་རྒྱུན་འགྲུལ་འཐབ་མི་ཚུ་ལུ་ལཱ་ཁག་བཏང་དོ་ཡོདཔ་སྦེ་བཤད་ཅི། དེ་བཟུམ་སྦེ་ས་གནས་ནང་སྡོད་མི་ཚུ་གིས་ཡང་ཁྲོམ་གོང་འཕེལ་འགྱོ་མི་དང་སྣུམ་འཁོར་གྱི་གྱངས་ཁ་ཡར་སེང་འགྱོ་མི་ལུ་བརྟེན་ᱞམ་ཚུ་ཉམས་བཅོས་འབད་དགོཔ་འདུག་ཟེར་ཨིན་མས། ལམ་འདི་ལེགས་ཤོམ་མེད་པར་ལོ་ཧ་ལམ་ཅིག་སོང་ཡི། ལམ་འདི་ག་ཅི་སྦེ་ཉམས་བཅོས་མ་འབདཝ་ཨིན་ན་དང་ཉམས་བཅོས་འབད་ནི་གི་འཆར་གཞི་ག་དེ་སྦེ་ཡོདཔ་ཨིན་ན་ང་བཅས་ཀྱིས་མི་ཤེས་པས། साह्रो पर्दैछ। बजार आउनु ओर्नु, सब्जी बजार। ལམ་འདི་བདའ་སྟེ་ཁྲོམ་དང་ཚོད་བསྲེ་ཁྲོམ་ཁར་འགྱོ་ནི་འདི་ལཱ་ཁག་འདུག། ཏེ་ཆརཔ་རྐྱབ་པའི་སྐབས་ལུ་འདམ་གྱིས་ཧེང་སྐལ་ར་ལཱ་ཁག་བཏངམ་མས། अनि साह्रो पर्दैछ यहाँ आउनु। यताको ड्रेनेज पनि छैन, वटरफलको ड्रेनेजको पानी पनि यता। འཁོར་ལམ་བདའ་སྟེ་ཆུ་གཡུར་བ་ཚུ་མེདཔ་ལས་ཧ་ཀ་ཧོ་ཀ་ག་ར་ཆུ་གིས་གང་སྟེ་སྣུམ་འཁོར་ཆུང་ཀུ་ཚུ་ཐལ་བ་ལཱ་ཁག་བཏངམ་མས། ཏེ་རྒྱུན་ལྡན་ཐལཝ་གིས་འབད་ར་མི་ཚུགས་པས། धुलोले सक्दैन। ཏེ་རྫོང་ཁག་བདག་སྐྱོང་གིས་འཕྲལ་ར་བཙོག་སྒྱུར་བཏོན་ནི་གི་འཆར་གཞི་ཡོདཔ་ལས་ད་ལྟོ་ལམ་མེདཔ་བཏང་ནུག་འདི་ཉམས་བཅོས་མ་འབད་བར་བཞག་ཡི་ཟེར་ཨིན་མས། ཨིན་རུང་བཙོག་སྒྱུར་བཏོན་ཚར་བའི་ཤུལ་ལུ་ལམ་བཅོ་ཁ་རྐྱབ་ནི་སྦེ་ཡོད་ཟེར་ཨིན་མས། བསམ་གྲུབ་ལྗོངས་མཁར་ལས་ཀུན་ལེགས་དབང་ཕྱུག་གི་གནས་ཚུལ་འདི་ཀུན་བཟང་ཡེ་ཤེས་ཀྱིས་སྙན་ཞུ་ཕུལཝ་ཨིན། མི་མང་ཤོས་ཅིག་གིས་ར་ཆུ་ཁ་ལས་སྐྱེས་ལོ་24ལང་མི་ཐུབ་བསྟན་སྙན་གྲགས་འདི་ཏེ་འབྲུག་སྒྲ་ཟེར་མི་ཞབས་ཁྲ་འཐེན་ནི་གི་འགྲན་བསྡུར་ནང་ལས་རྒྱལ་ཁ་ཐོབ་སྟེ་ཏེ་ད་རེས་འགོ་དང་པ་འགོ་འདྲེན་འཐབ་མི་Eurovision Song Contest Asia ཟེར་མི་འགྲན་བསྡུར་ནང་ལུ་ཏེ་འབྲུག་གི་ཧོངས་ལས་དོ་འགྲན་འབད་མི་ཅིག་ཨིནམ་སྦེ་ངོ་ཤེས་དོ་ཡོདཔ་ཨིན་མས། ཨིན་རུང་ཏེ་ཁོ་གིས་ཞབས་ཁྲ་ཚུ་འཐེན་ནི་འདི་ཧེ་མ་ལས་ར་འགོ་བཙུགས་ནུག། དེ་ཡང་ཏེ་ཁོ་ར་ལོ་4ལང་པའི་སྒང་ལས་ར་སྙན་ཆ་གི་ཊར་འདི་དཀྲོག་ནི་འགོ་བཙུགས་ཡོདཔ་ཨིན་མས། ཏེ་སྙན་ཆ་ལས་བརྟེན་ཏེ་གོ་སྐབས་ཚུ་ཚད་ཅིག་ལས་བརྒལ་མེད་རུང་ཏེ་ཁོ་གི་སེམས་ཀྱི་གཏིང་ལས་ར་སྤྲོ་བ་སྐྱེ་མི་ལུ་བལྟ་སྟེ་ གཞན་མི་ཚུ་ལུ་ཡང་སེམས་ཤུགས་བྱིན་ཚུགས་པའི་རེ་བ་འདུག། ཐུབ་བསྟན་མངོན་མཛའ་གི་ཨའི་གིས་སླབ་མིའི་ནང་མོ་རའི་བུ་འདི་ཆུང་ཀུའི་སྒང་ལས་ར་རྔོན་ཆ་དང་ཞབས་ཁྲ་ཚུ་ལུ་སྤྲོ་བ་བསྐྱེད་ནི་ཡོད་རུང་ཤུལ་ལས་སྦོམ་ཐལ་བའི་སྐབས་ཞབས་ཁྲ་དང་རྔོན་ཆ་ལུ་སྤྲོ་བ་བསྐྱེད་དོ་འོང་མནོ་བའི་རེ་བ་མ་བསྐྱེད་ཟེར་ཨིན་མས། ཆུང་ཀུ་སྦེ་སྡོདཔ་ད་ལུ་འདི་ཁོ་འདི་ཨ་ནི་ཌམ་གླིང་དང་ཨ་ནི་སྤྲོ་སྟེ་ར་སྡོད་འོང་། 4 years ནང་ཁོང་གིས་ཤེས་པས་པ་ཏེ་ག་ཅི་འབད་ནི་ཨིན་ན། ཌམ་གླིང་འདི་ཚུ་དཀྲོག་སྦེ་ཏེ་ཌམ་གླིང་དཀྲོག་སྦེ་ཞབས་ཁྲ་འཐེན་འཐེནམ་གི་བི་ཌིའོ་ཏེ་འདི་སྒང་ལས་ང་བཅས་བི་ཌིའོ་བཟོ་ནི་གི་ཡང་ཅིག་རེ་ར་མིན་འདུག། ཏེ་ཨ་ནི་པར་ཆུང་ཀུ་ཅིག་འདི་བཏབ་སྟེ་ཡོད་ལགས། ཏེ་མིའུ་ཛིཀ་ནང་འདི་ཨ་ནི་ཏེ་ཁོ་མིའུ་ཛིཀ་ནང་དགའ་ནི་མས་ཟེར་ཏེ་ང་གིས་འདི་མ་མནོ་ལགས། འདི་སྒང་ལུ་འདུག། ཏེ་ཐུབ་བསྟན་འདི་ཐིམ་ཕུག་རྒྱལ་འཛིན་མཐོ་རིམ་སློབ་གྲྭ་ནང་ཤེས་ཡོན་སྦྱང་པའི་ནམ་དུས་ལུ་ཞབས་ཁྲ་དང་རྔོན་ཆ་ལུ་ཧེང་སྐལ་ར་སྤྲོ་བ་བསྐྱེད་ནི་འགོ་བཙུགས་ནུག། ཨིན་རུང་ཨའི་གིས་བཤད་མིའི་ནང་ཞབས་ཁྲ་དང་རྔོན་ཆ་ལས་བརྟེན་འཚོ་བ་སྐྱོང་ཚུགས་པ་ལུ་ལཱ་ཁག་བཏང་ནི་ཨིནམ་ལས་རྒྱབ་སྐྱོར་མ་བྱིན་ཟེར་ཨིན་མས། ཏེ་དཔེ་ཆ་རེ་ལྟ་ཏེ་དཔེ་ཆ་ལྟ་སྦེ་ནཱ་ཨར་ཊིསཊ་ཨིན་ན་ཧེ་ཤུལ་ལས་ཏེ་ཁོ་མིའུ་ཛིཀ་ནང་དགའ་ཡི་ཟེར་ཏེ་ལགས་ཨ་ནི་ལས་པརེཀ་ཊིསི་རྐྱབ་སྡོད་པ་ཁོ་ར། ཏེ་ང་གིས་འདི་མ་ཤེས། ཏེ་ཡང་ང་གིས་མི་ཤེས་པས་ལགས། ཏེ་ང་གིས་འདི་སླབ་ཅི། ད་ཞབས་ཁྲ་ལུ་འདི་ང་གིས་འདི་རྒྱབ་སྐྱོར་འདི་བྱིན་མི་ཚུགས། ག་ཅི་སྨོ་ཟེར་སླབ་པ་ཅིན་ད་ལོ་ང་བཅས་ནཱ་ལུ་འདི་མིན་འདུག་པ། ཏེ་ཞབས་ཁྲ་གི་ད་མི་རློབས་ཆུང་ཀུ་སྦེ་ཏེ་མི་ཤེས་པས་ག་ཅི་ཡང་། ད་ཨ་ནི་སྦེ་སླབ་ཅི། ད་ཁྱོད་ར་ལཱ་ར་འབད་བ་ཅིན་མི་དྲག་ག་ཟེར་སླབ་ཅི། དེ་ར་ཁོ་ར་གནམ་མེད་ས་མེད་དབུགས་སྐམ་སྟེ། ཨིན་རུང་ཐུབ་བསྟན་གྱི་དོན་ལུ་འབད་བ་ཅིན་ཞབས་ཁྲ་དང་རྔོན་ཆ་འདི་སྤྲོ་བའི་དོན་ལུ་རྐྱངམ་ཅིག་མེན་པར་མི་ཚེ་གནས་སྟངས་ཅིག་ལུ་འགྱུར་ཏེ་འདུག། ང་འདི་ཆུང་སྒང་ལས་ར་ཕུན་ཚོགས་གླིང་ལུ་སྡོད། ཏེ་ང་སྦོམ་ཡང་མར་སྦོམ་ཨིན་ལགས། ཏེ་དེ་ལས་ང་ལོ་19འགྱོཝ་ད་འབདན་དེ་ལས་ང་ནཱ་ཐིམ་ཕུག་ལུ་འོང་ཡི་ལགས། དཔེ་ཆ་ལྟ་ནི་སྦེ། དེ་ལས་ང་ཞབས་ཁྲ་ཡང་འཐེན་ནི་སྦེ་འོང་ཡི་ལགས། ཏེ་བཟའ་ཚང་གི་ཁ་ཐུག་ལས་འབད་བ་ཅིན་ཁོ་ར་ལཱ་གཡོག་ཅིག་འཚོལ་དགོཔ་སྦེ་ཨིནམ་ལས་ཁོ་གིས་ཞབས་ཁྲ་དང་རྔོན་ཆ་ལུ་སྤྲོ་བ་བསྐྱེད་མི་གི་ཐད་ཁར་ལཱ་ཁག་ཅན་གྱི་གདམ་ཁ་ཅིག་སྦེ་ཐོན་ཏེ་འདུག། ཨིན་རུང་ད་རེས་ཁོ་གི་དོན་ལུ་ཞབས་ཁྲ་དང་རྔོན་ཆ་འདི་ཚོར་སྣང་ཚུ་བཤད་ས་ཅིག་སྦེ་ཐོན་ཏེ་འདུག། ངེའི་འདི་ནི་སེམས་ཁར་མནོ་མི་གཏམ་འདི་ཚུ་འདི་ང་གིས་ནི་ཕྱི་ཁར་སླབ་མི་ཚུགས་པས་ལགས། ཏེ་འདི་སླབ་མ་ཚུགསཔ་ད་ང་གིས་ནི་ཡི་གུ་གི་ཐོག་ལས་བྲིས་བཞག་པས། ཏེ་ང་འདི་གནམ་མེད་ས་མེད་སེམས་ཁར་བསྡམས་བཞག་མི་འདི་ཨིན་མས། ཏེ་ཨ་ནི་སེམས་ཁར་བསྡམས་བཞགཔ་ད་ལུ་ཁྲིད་ཁར་འབད་མི་ཚུགས་པས། ཏེ་ཨ་ནི་འདི་ང་གིས་ཡི་གུ་གི་ཐོག་ལས་བྲིས་སྦེ་དེ་ལས་ཞབས་ཁྲའི་ཐོག་ལས་འཐེན་པས། དེ་ལས་ཨ་ནི་ད་ང་གིས་ད་ཕྱི་ཁར་བློ་སླབ་ཚུགས་ནི་ཟེར་སླབ་རུང་ཡང་ད་ཨ་ནི་ཞབས་ཁྲའི་ཐོག་ལས་བྲིས་སྦེ་རྐྱངམ་ཅིག་སླབ་ཚུགས་པས། ཏེ་ཨ་ནི་བཟུམ་ཨ་ནི་འབད་ནི་འདི་གིས་ཏེ་ཨིནསི་པི་རེ་ཤཱན་ཟེར་རུང་ཨ་ནི་ཅིག་མས་ལགས། ཁོ་གིས་ན་ཧིང་མཐོ་རིམ་ཤེས་ཚད་མཐར་འཁྱོལ་བའི་ཤུལ་མ་Let Me Tell You a Story ཟེར་མི་སྒྲ་འཛིན་འཁོར་ལོ་ཅིག་བཏོན་ཡོདཔ་ད་དེ་ནང་ཞབས་ཁྲ་མང་ཤོས་ཅིག་ར་ཁོ་རའི་ཉམས་མྱོང་ཚུ་གི་སྐོར་ལས་ཡོདཔ་ཨིན་མས། ཏེ་སྒྲ་འཛིན་འཁོར་ལོ་དེ་ནང་ཞབས་ཁྲ་དགུ་ཡོད་ས་ལས་ཁོ་དང་འབྲེལ་བ་སྦོམ་སྦེ་ཡོད་མི་འདི་Let Me Tell You a Story དང་Take Me Back ཟེར་མི་འདི་ཨིན་ཟེར་བཤད་ཅི། ད་རེས་ཁོ་རའི་སྤྲོ་བ་ལས་བརྟེན་རྒྱལ་སྤྱིའི་གནས་ཚད་ཁར་དོ་འགྲན་འབད་ནི་གི་གོ་སྐབས་ཐོབ་སྟེ་འདུག། དེ་ཡང་འབྲུག་སྒྲ་གི་འགྲན་བསྡུར་ནང་ལས་རྒྱལ་ཁ་ཐོབ་པའི་ཤུལ་མ་དུས་ཅི་སྤྱི་ཟླ་11པའི་ནང་ད་རེས་འགོ་དང་པ་བེང་ཀོག་ལུ་སྦེ་འགོ་འདྲེན་འཐབ་ནི་ཨིན་མི་Eurovision Song Contest Asia གི་འགྲན་བསྡུར་ནང་འབྲུག་གི་ཧོངས་ལས་སྦེ་དོ་འགྲན་འབད་ནི་ཨིན་མས། ཏེ་ཁོ་གིས་དེ་བཟུམ་གྱི་གོ་སྐབས་ཐོབ་མི་ལུ་བལྟ་སྟེ་ཨའི་འདི་ཡང་དཔའ་ཉམས་སྐྱེ་དགོཔ་ཐོན་ཏེ་འདུག། ཏེ་ང་ཡང་གནམ་མེད་ས་མེད་སེམས་དགའ་ཡི། ཏེ་ག་དེམ་ཅིག་སྦེ་མ་ཐོབ་པ་ཅིན་ཡུ་རོ་བི་ཤཱན་ནང་ཏེ་མ་ཐོབ་པ་ཅིན་ཁྱོད་སེམས་མ་ཤི་ཟེར་སླབ་ཅི་ལགས་ང་གིས། ད་མ་ཨ་ནི་ཁྱོད་ཀྱི་སེམས་རེ་ཤི་ཨ་ནི་འབད་བ་ཅིན་ཁྱོད་ལས་ལྷག་སྟེ་ང་སེམས་ཤི་ནི་མས་སླབ་ཅི། ཏེ་ག་དེམ་ཅིག་སྦེ་མ་ཐོབ་པ་ཅིན་མ་ཐོབ་རུང་ཁྱད་མིན་འདུག་ཟེར། ཁྱོད་ཨ་ནཱ་ལུ་བཅའ་མར་གཏོགས་གཏོགས་རུང་གི་ར་ལེགས་ཤོམ་ཨིན་ཟེར་སླབ་ཅི་ལགས་ང་གིས། ཏེ་ཐུབ་བསྟན་གྱི་གྲུབ་འབྲས་ལས་བརྟེན་ད་རེས་ག་ཅི་འབདཝ་ད་ག་མ་ཤེས་པར་སྡོད་མི་ན་གཞོན་ཚུ་ལུ་སེམས་ཤུགས་བྱིན་ཚུགས་པའི་རེ་བ་འདུག། རྒྱང་བསྒྲགས་གནས་ཚུལ་གྱི་དོན་ལུ་ཤེས་རབ་བདེ་སྒྲོན་དཔལ་འཛོམས་དང་དཔལ་ལྡན་དབང་ཕྱུག་གི་གནས་ཚུལ་འདི་བདེ་སྐྱིད་ལྷ་འཛོམས་ཀྱིས་བསྡུ་ལེན་འབདཝ་ཨིན། འབྲུག་རྒྱལ་ཁབ་ཀྱིས་སྤྱི་ལོ་2027ལོའི་སྐྱེས་ལོ་20མན་ཆད་ཀྱི་AFC ཀབ་གོ་སྐབས་ཀྱི་ཏེ་སྡེ་ཚན་འཐབ་པའི་འགྲན་བསྡུར་འདི་ད་རེས་ཀྱི་ཟླཝ་ནང་ལུ་ཐིམ་ཕུག་ལུ་འགོ་འདྲེན་འཐབ་ནི་ཨིན་མས། ཏེ་འགྲན་བསྡུར་འདི་རན་པ་ལུ་བདུན་ཕྲག་གཉིས་དེ་ཅིག་ལས་བརྒལ་མེདཔ་ལས་འབྲུག་པའི་སྡེ་ཚན་གྱིས་སིང་ག་པོར་དང་ཏའི་པེ་ཏེ་དེ་ལས་མ་ཀའོ་དང་ཕྱི་ཁ་ལུ་དོ་འགྲན་འབད་ནི་གི་དོན་ལུ་གྲ་སྒྲིག་ཚུ་འབད་བའི་བསྒང་འདུག། ཏེ་འགྲན་བསྡུར་འདི་ལས་བརྟེན་ཏེ་རྒྱལ་ཁབ་ནང་ལུ་ཁྱད་རིག་དང་དཔལ་འབྱོར་གྱི་གོ་སྐབས་ཚུ་ཡར་དྲག་བཏང་ཚུགས་པའི་རེ་བ་འདུག། སྐྱེས་ལོ་20མན་ཆད་འབད་མི་འབྲུག་པའི་རྒྱལ་ཡོངས་ཀྱི་སྡེ་ཚན་གྱིས་ཐག་བཅད་ཀྱི་སྦྱང་བ་ཚུ་འབད་བའི་བསྒང་ར་འདུག། ཏེ་སྡེ་ཚན་འདི་གིས་གཟུགས་ཁམས་དང་སེམས་ཁམས་ཚུ་བརྩིས་ཏེ་རྩེད་འགྲན་པ་ཚུ་གི་ནང་འཁོད་མཉམ་འབྲེལ་དང་རྩེད་ཐང་གི་ཧ་གོ་ཐངས་ཚུ་ལུ་གཙོ་རིམ་བཟུང་དོ་ཡོདཔ་ཨིན་མས། ད་རུང་སྡེ་ཚན་འདི་གིས་བྷུ་ཊཱན་པི་རི་མི་ཡར་ལིག་གི་ཉམས་མྱོང་ཚུ་ཡང་ལེན་དོ་ཡོདཔ་ཨིན་མས། བཅས་ཀྱི་ཨ་ལུ་འདི་ཚུ་ཡང་ད་ང་བཅས་པི་རི་པེར་འབད་དེ་ར་ཡོད། ཏེ་ཨ་ནི་མ་ཚུ་ཧེ་མ་ང་བཅས་ཀྱིས་ད་BPL་ཟེར་སྦེ་ད་ང་བཅས་ཀྱི་པི་ལེ་ཡར་འདི་ཚུ་ཨེགསི་པི་རི་ཡེནསི་ཐོབ་པའི་སང་ཟེར་ཏེ་ཨེགསི་པི་རི་ཡེནསི་ཨ་ལུ་སང་ཟེར། ཏེ་ད་རིས་ཀྱི་གེམ་གྱི་ཐད་ཁར་འབདཝ་ད་ལུ་ང་བཅས་ཀྱི་ཨ་ལུ་འདི་ཚུ་གིས་ད་ང་བཅས་མེན་ན་ཊིམ་བོན་ཌིང་དེ་ལས་ང་བཅས་ར་ཁོང་གི་ཕི་ཟི་ཀལ་ག་ཅི་མ་བཏུབ་ཨིན་ན་ཨ་ནི་འདི་ཚུ་པི་རི་པ་རེ་ཤཱན་འབད་དེ་ར་ཡོད། ད་ང་བཅས་ཨ་ནི་རེ་ནི་གི་དོན་ལུ་ང་བཅས་ལུ་ད་ཧབ་ཏ་གཉིས་ར་ཨིན་ལགས། ཏེ་ཤུལ་མ་ཌེཊ་31ནང་ང་བཅས་ཀྱི་ཕརསཊ་མེཆ་སིང་ག་པུར་ཅིག་ཁར་ཡོད། ཏེ་ཨ་ནི་འབདཝ་ད་ལུ་ད་མི་སེར་འདི་ཚུ་ག་ར་གིས་ང་བཅས་ཨ་ལུ་འདི་ཚུ་ནང་ད་མར་བྱོན་སྦེ་རྒྱབ་སྐྱོར་གནང་ཟེར་ཞུ་ནི་ལགས། ཏེ་འབྲུག་པའི་སྡེ་ཚན་གྱིས་རྩེད་འགྲན་དང་པ་ར་སྤྱི་ཟླ་འདི་གི་སྤྱི་ཚེས་31གི་ཚེ་སིང་ག་པོར་དང་གཅིག་ཁར་འབད་ནིའི་ལས་རིམ་འདུག། ཏེ་ཤུལ་མའི་ཟླཝ་གི་སྤྱི་ཚེས་3གྱི་ཚེ་ཅའི་ནིས་ཊའི་པེ་དང་སྤྱི་ཚེས་6གྱི་ཚེ་མེ་ཀའོ་དང་གཅིག་ཁར་རྩེད་འགྲན་འབད་ནི་ཨིན་མས། ཏེ་འབྲུག་རྐང་རྩེད་ཚོགས་པ་གི་དོན་ལུ་འབད་བ་ཅིན་ད་རེས་ཀྱི་འགྲན་བསྡུར་འགོ་འདྲེན་འཐབ་མི་འདི་རྒྱལ་སྤྱིའི་འགྲན་བསྡུར་ཚུ་འགོ་འདྲེན་འཐབ་ནི་ནང་འབྲུག་པའི་ལྕོགས་གྲུབ་ཚུ་ཡར་དྲག་འགྱོ་དོ་ཡོད་པའི་བརྡ་མཚོན་སྟོནམ་ཨིན་མས། འདི་ཡང་ཚོགས་པ་འདི་དང་འཁྲིལཝ་ད་རྩེད་ཐང་གི་གཞི་རྟེན་མཐུན་རྐྱེན་ཚུ་རྒྱ་སྐྱེད་འབད་མི་དང་མགྲོན་ལྗོངས་དང་ཟ་ཁང་གི་མཐུན་རྐྱེན་ཡར་དྲག་འགྱོ་མི་དེ་ལས་རྒྱལ་སྤྱིའི་འགྲན་བསྡུར་ཚུ་འགོ་འདྲེན་འཐབ་ཡོད་པའི་ཉམས་མྱོང་ཚུ་ལས་བརྟེན་རྒྱལ་ཁབ་ཀྱི་ལྕོགས་གྲུབ་འདི་སྒྲིང་སྒྲིང་ཐལ་དོ་ཟེར་བཤད་ཅི། ད་ཕན་ཐོགས་གཉིས་སྦེ་ཞུ་དགོ་ལགས། གཅིག་འབད་བ་ཅིན་ད་ཊེཀ་ནི་ཀལ་ཟེར་ལགས། ད་ང་བཅས་ར་ད་ང་བཅས་ན་གཞོན་ཨ་ལུ་ཚུ་ལུ་ཏེ་གོ་སྐབས་བཟང་པོ་ཅིག་མས་ལགས། ཏེ་ཁོང་ར་གི་ཊེ་ལེནཊ་སྟོན་ཚུགས། ཏེ་ཁོང་ནཱ་ལས་རྒྱལ་ཚུགས་པ་ཅིན་ཏེ་རྒྱལ་ཁ་ཐོབ་སྟེ་སྦེ་འབད་ཚུགས་པ་ཅིན་ཏེ་མེན་ཊོར་ན་མེནཊ་འདི་ཡར་ཅའི་ན་ལུ་སྦེ་ཡོད་པས་ལགས། ད་རུང་འགྲན་བསྡུར་འདི་ལས་བརྟེན་དཔལ་འབྱོར་གྱི་ལས་སྣ་ཚུ་ཡང་ཡར་དྲག་འགྱོ་བའི་རེ་བ་འདུག། ད་ཨ་ནི་ཌོ་ལར་གྱི་རུང་ནཱ་ཊིམ་ནང་བཟུང་གནམ་གྲུ་གི་ཊི་ཀེཊ་ཅིག་ཉོ་ནཱ་བཟུང་དགོ་པས། གཉིས་པ་འབདཝ་ད་ད་ཧོ་ཊེལ་ཚུ་སྟོངམ་མ་ལུས་པ་རུང་ཧོ་ཊེལ་ཡང་ད་རུང་ཊུ་རིསཊ་སི་ཊེན་ཌརཌ་ཧོ་ཊེལ་ཚུ་ཡང་ང་བཅས་ཀྱིས་ལག་ལེན་འབད་དོ་ཞུ་ནི་སྦེ། ད་ཨ་ནི་ཡང་ཁོང་ང་བཅས་ཀྱི་བིཛ་ནེསི་བཟུམ་ཅིག་སྦེ། ད་རུང་ད་ལྟོ་ནཱ་ག་རི་གི་ལགས་ག་རི་གི་ཚོང་རྐྱབ་མི་ཚུ་ཡང་ད་རུང་ང་བཅས་ག་རི་ཧ་ཡར་འབད་དགོ་པས། དེ་ལས་ཡང་ཁོང་ལུ་བིཛ་ནེསི་ཅིག། གཉིས་པ་ཟེར་ཁོང་ཨ་རུ་ཨ་ནཱ་ཊིམ་ནང་འོང་མི་ཚུ་རེསི་ཊོ་རེནཊ་བཞེས་སྒོ་ཟ་ས་ཏེ་ནཱ་ཟ་ཁང་ཚུ་ནང་འགྱོ་ར་འགྱོཝ་མས་ལགས། ད་ཨ་ནི་ཡང་རུང་ང་བཅས་ཀྱི་ནཱ་ལོ་ཀལ་རེསི་ཊོ་རེནཊ་ཚུ་ལུ་ཡང་ཕན་ཐོགས་པས། ཏེ་གཉིས་ད་ལས་ཟེར་ཧེན་ཌི་ཀརེཕཊ་ལགས། ཏེ་ཁོང་ནཱ་རུང་ནཱ་འོངམ་ད་འབདན་ཏེ་ཅ་ལ་ཉོ་ར་ཉོཝ་མས་ལགས། ཏེ་སྤྱི་ལོ་2027ལོའི་སྐྱེས་ལོ་20མན་ཆད་ཀྱི་AFC ཀབ་ཀྱི་འགྲན་བསྡུར་ཐེངས་43པའི་ནང་སྡེ་ཚན་དྲག་ཤོས་16གིས་རྒྱ་ནག་ལུ་སྦེ་དོ་འགྲན་འབད་ནི་ཨིན་མས། འདི་དང་གཅིག་ཁར་ད་རེས་ཀྱི་འགྲན་བསྡུར་ནང་འབྲུག་པའི་སྡེ་ཚན་གྱིས་ལེགས་ཤོམ་སྦེ་ར་དོ་འགྲན་འབད་ཚུགས་པའི་རེ་བ་འདུག། རྒྱང་བསྒྲགས་གནས་ཚུལ་གྱི་དོན་ལུ་རྣམ་རྒྱལ་དབང་འདུས་ཀྱིས་སྙན་ཞུ་ཕུལཝ་ཨིན། གནས་ཚུལ་རྒྱང་བསྒྲགས་ཞུ་ཚརཝ་དང་གཅིག་ཁར་ལུ་ཏེ་གཙོ་དོན་ཚུ་ལོག་ཚར་ཅིག་ཞུ་གེ། མི་སེར་དམངས་གཙོ་ཚོགས་པ་གིས་གསོ་བའི་བློན་པོ་རྟ་མགྲིན་དབང་ཕྱུག་འདི་རྒྱལ་ཡོངས་ཚོགས་སྡེའི་ཚོགས་དཔོན་གྱི་འདེམས་ངོ་སྦེ་བཏོན་ཏེ་འདུག། བྱང་ཆུབ་མཆོད་རྟེན་108བཞེངས་ནི་གི་ལས་འགུལ་གྱི་དོན་ལུ་ཏེ་ནང་འཁོད་ལས་ཞལ་འདེབས་བསྡུ་ནི་འདི་གཟའ་སྤེནམ་ལས་མཇུག་བསྡུ་ནི་ཨིན་རུང་རྒྱལ་སྤྱི་གི་ཏེ་ཞལ་འདེབས་ཚུ་འཕྲོ་མཐུད་དེ་ར་ངོས་ལེན་འབད་ནི་ཨིན་པས། སྐྱེས་ལོ་20མན་ཆད་འབད་མི་འབྲུག་པའི་རྐང་རྩེད་སྡེ་ཚན་འདི་AFC ཀབ་ཀྱི་གོ་སྐབས་རྩེད་འགྲན་གྱི་དོན་ལུ་ཏེ་གྲ་སྒྲིག་ཚུ་འབད་བའི་སྒང་འདུག། ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ནངས་པ་ལས་ཉིནམ་གསུམ་གྱི་རིང་རྒྱལ་ཁབ་ནང་ལུ་ས་སྨུག་སྤུབས་ཏེ་ཆརཔ་ཟམ་ཟིམ་རེ་དང་ཏེ་ལྷོ་ཕྱོགས་ཀྱི་ས་གནས་ལ་ལུ་ཅིག་ནང་ཆརཔ་རན་ཏོག་ཏོ་རེ་རྐྱབ་ནི་བཟུམ་ཅིག་ཡོདཔ་ཨིན་མས། དེ་ལས་ས་གནས་ལ་ལུ་ཅིག་ནང་ལུ་གློག་འགེམ་ནི་དང་རླུང་འཚུབ་འཕུ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་འདུག། འཕྲོ་མཐུད་དེ་སྦེ་ཉིནམ་གཉིས་ཀྱི་གཟའ་སྐར་བཟང་ངན་ཚུ་ཞུ་བ་ཅིན་ཏེ་ནངས་པ་རང་ཟླ་བདུན་པའི་ཚེས་6གཟའ་ལྷགཔ་ལུ་གཟའ་སྐར་འཕྲོད་སྦྱོར་ངནམ་ལས་ལོ་ལྟར་དུས་ཀྱི་གསོལ་མཆོད་ཕུལ་ནི་ཚུ་རྐྱངམ་ཅིག་མ་གཏོགས་ཏེ་གཞན་རབ་གནས་འབད་ནི་དང་ཡིག་ཚང་རྩིས་སྤྲོད་ལེན་འབད་ནི་རིག་གནས་རྩིས་ལྷབ་ནི་གོ་གནས་གསརཔ་བསྐོ་ནི་སྡོད་གནས་སྤོ་ནི་གཉེན་རྐྱབ་ནི་དང་ཚོང་ལཱ་གསརཔ་འགོ་བཙུགས་ནི་ཁྱིམ་གསར་པའི་ནང་འཛུལ་ནི་ཁྱིམ་ཐོག་བཀབ་ནི་དང་དེ་ལས་ལྷ་བའི་བསྟུན་གྲོས་འབད་ནི་ཚུ་ག་ནི་ཡང་མི་བཏུབ་པས། ཏེ་མཁའ་འགྲོའི་རྒྱུ་ལམ་དུས་འཁོར་ལས་ཤར་དང་དབྱངས་འཆར་ལས་ཤར་ལྷོ་ཁ་ཐུག་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་བདུན་པའི་ཚེས་7གཟའ་ཕུརཔ་ལུ་འབད་བ་ཅིན་གཟའ་སྐར་འཕྲོད་སྦྱོར་བཟངམ་ལས་ཆོས་བཤད་ཉན་འབད་ནི་དང་ལྷ་གསོལ་གསོལ་ནི་གོ་གནས་གསརཔ་བསྐོ་ནི་དགའ་སྟོན་རྟེན་འབྲེལ་བརྩི་ནི་ཚོང་ལཱ་གསརཔ་འགོ་བཙུགས་ནི་ཡིག་ཚང་རྩིས་སྤྲོད་ལེན་འབད་ནི་ལམ་འགྲུལ་འབད་ནི་དང་ལྷ་བའི་བསྟུན་གྲོས་འབད་ནི་དེ་ལས་ཁྱིམ་གསར་པའི་ནང་འཛུལ་ནི་ཚུ་ལེགས་ཤོམ་འདུག། དེ་བཞིན་རབ་གནས་འབད་ནི་དང་མནའམ་གཏོང་ལེན་འབད་ནི་དེ་ལས་གཉེན་རྐྱབ་ནི་ཚུ་འབད་བ་ཅིན་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་ཤར་ལྷོ་དང་དབྱངས་འཆར་ལས་ལྷོ་ཁ་ཐུག་ཕོགཔ་ཨིན་མས། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་དང་གནམ་བཟང་ངན་གཟའ་སྐར་བཟང་ངན་ཚུ་དེ་ཅིག་སྦེ་རྒྱང་བསྒྲགས་ཞུ་ཚར་ཡི། གཞན་མི་ལས་རིམ་ཚུ་འཕྲོ་མཐུད་དེ་སྦེ་ར་གཟིགས་གནང་། བཀའ་དྲིན་ཆེ་ལགས། བཀྲ་ཤིས་མཁའ་འགྲོའི་ལས་འཛིན་ཚད་ཀྱིས་སྤྱི་ཟླ་བརྒྱད་པའི་གི་སྤྱི་ཚེས་29ལས་སྤྱི་ཟླ་དགུ་པའི་གི་སྤྱི་ཚེས་2ཚུན་མི་ངོམ་རེ་ལུ་འཐུས་དངུལ་ཀྲམ་80000སྦེ་ཞག་བཞི་དང་ཉིནམ་ལྔ་གི་དོན་ལུ་ཐད་ཀར་དུ་འབྲུག་ལས་ཧ་ནོའི་བརྒྱུད་དེ་ཝེཊ་ནམ་ལུ་དམིགས་བསལ་ངལ་གསོ་དང་འབྲེལ་ལྟ་བཤལ་ལས་རིམ་ཅིག་འགོ་འདྲེན་འཐབ་ནི་ཟེར་ཨིན་མས། ཤོག་འཛིན་འདི་གིས་འབྲུག་ལས་ཝེཊ་ནམ་དང་ཝེཊ་ནམ་ལས་འབྲུག་ཚུན་འཕུར་འགྲུལ་འབད་ཚུགས་ནི་མ་ཚད་སྤྱོད་ཐམ་འཛུལ་འཐུས་སྐྱེལ་འདྲེན་བཟའ་འཐུང་དང་སྡོད་གནས་དེ་ལས་ལམ་སྟོན་པ་ཡང་ཨིང་ལིཤ་སླབ་ཤེས་མི་ཡོད་ཟེར་ཨིན་མས། འདི་གིས་ཡང་མ་ཚད་བེསི་ཕེར་ལས་ཨ་ལུ་ན་ཆུང་ཨིན་པ་ཅིན་33%མར་ཕབ་དང་དེ་བཟུམ་སྦེ་གསར་སྐྱེས་ཨིན་པ་ཅིན་90%མར་ཕབ་ཀྱི་ཞབས་ཏོག་ཡོད་ཟེར་ཨིན་མས། ས་སྟོང་དག་པ་ཅིག་ལས་བརྒལ་མེདཔ་ལས་སྤྲོ་བ་ཡོད་མི་ཚུ་གིས་སྤྱི་ཟླ་བརྒྱད་པའི་གི་སྤྱི་ཚེས་19གི་ནང་འཁོད་ཤོག་འཛིན་ཚུ་མཁོ་མངགས་འབད་གནང་ཟེར་ཨིན་མས། ཁ་གསལ་དང་ཤོག་འཛིན་མཁོ་མངགས་ཀྱི་དོན་ལུ་1797802དང་གློག་འཕྲིན་ཁ་བྱང་tenzin.tso@bhutanairlines.bt དང་info@bhutanairlines.bt ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། རྒྱལ་གཞུང་དངུལ་ལས་དབང་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ཀམ་པིའུ་ཊར་དང་ཡན་ལག་མཁོ་ཆས་དེ་ལས་ཅ་ཆས་དང་ནང་ཆས་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་སྤྱི་ཟླ་དགུ་པའི་སྤྱི་ཚེས་14དྲོ་པ་ཆུ་ཚོད་11གི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་ཉིནམ་ཆུ་ཚོད་2དང་སྐར་མ་30ལུ་ཁག་འཁྲི་ནི་ཟེར་ཨིན་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.rma.org.bt ནང་ལུ་གཟིགས་ནི་དང་ཡང་ཅིན་ཀླད་ཀོར་2323111དང་ཐད་ཀར་ཨང་112དེ་ལས་གློག་འཕྲིན་ཁ་བྱང་ugyenl@rma.org.bt དང་ypchoten@rma.org.bt ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ཕོ་ཆུ་མོ་ཆུ་ལྟ་བཤལ་ལས་སྡེ་གིས་སྤྱི་ཟླ་དགུ་པའི་གི་སྤྱི་ཚེས་6ལས་17ཚུན་ཉིན་གྲངས་11གི་རིང་ཕུན་ཚོགས་གླིང་ལས་བག་གྲོ་ར་ཚུན་བཱསི་དང་བག་གྲོ་ར་ལས་ལྡི་ལི་བརྒྱུད་དེ་གནམ་གྲུའི་ནང་ལུ་སྦེ་ལ་དྭགས་ཀྱི་གནས་ཁྱད་པར་ཅན་ཁྲི་བཟང་ལྷ་ཁང་དང་རྩེ་མོ་ལྷ་ཁང་ལ་སོགས་པ་ཚུ་མཇལ་ནི་གི་དོན་ལུ་གནས་སྐོར་འཁྱིད་ནི་ཟེར་ཨིན་མས། གནས་སྐོར་འདི་གི་ནང་གསེས་བཟའ་འཐུང་དང་སྡོད་གནས་ཚུ་ཡང་ཐི་རི་སི་ཊར་ཟ་ཁང་དང་སྐྱེལ་འདྲེན་དེ་ལས་ལྟ་བཤལ་ཉམས་མྱོང་ཅན་གྱི་ཞབས་ཏོག་ཚུ་ཡོདཔ་མ་ཚད་ས་ཁོངས་འདི་ནང་གནས་སྐོར་འགྱོ་བའི་གི་སྐབས་སྟབས་བདེ་ཏོག་ཏོ་སྦེ་སྣུམ་འཁོར་ཊོ་ཡོ་ཊ་ཨི་ནོ་ཝ་ཡོདཔ་ལས་མཇལ་འདོད་ཡོད་མི་འབྲུག་མི་ཚུ་གིས་77328235ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ཐིམ་ཕུག་བདེ་ཆེན་ཆོས་གླིང་གི་ས་གནས་བྱ་དཀར་གོང་མའི་ལྷ་ཁང་ནང་ལུ་སྦེ་ལོ་ལྟར་གནང་སྲོལ་ཡོད་པའི་བདེ་ཆེན་ཞིང་སྒྲུབ་དེ་སྤྱི་ཟླ་བརྒྱད་པའི་སྤྱི་ཚེས་25ལས་29རང་ཟླ་བདུན་པའི་ཚེས་13ལས་16ཚུན་ཉིན་གྲངས་བཞིའི་རིང་ལུ་གནང་ནི་ཨིནམ་ལས་དད་ཅན་ཡོངས་བཅའ་མར་གཏོགས་ནིའི་དོན་ལུ་1792-2043དང་773-357ནང་ལུ་འབྲེལ་བ་འཐབ་གནང་ཟེར་ཞུ་བ་འབདཝ་ཨིན་མས། ཀརྨ་ཕྱག་བཟོ་ལས་སྡེ་གིས་ཚོང་མགྲོན་པ་ཡོངས་ལུ་གསལ་བསྒྲགས་འབད་མི་ནང་སྤྱི་ཟླ་བརྒྱད་པའི་སྤྱི་ཚེས་15ལས་འགོ་བཙུགས་པིག་ཕི་ནི་ཤར་གྱི་གོང་ཚད་བསྐྱར་ཞིབ་འབད་དེ་མར་ཕབ་འབད་དེ་ཡོད་ཟེར་མས། ཁོང་རའི་ཧོངས་ལས་ཚོང་མགྲོན་པ་ཡོངས་ཀྱིས་ད་ལྟོ་ཚུན་རྒྱབ་སྐྱོར་དང་ངོས་ལེན་གནང་མི་ལུ་དགའ་ཚོར་ཡོད་ཟེར་མས། ཚོང་མགྲོན་པ་ཚུ་གིས་རང་སོའི་འགྲུལ་འཕྲིན་གསརཔ་ཉོ་ནི་གི་སྤྲོ་བ་ཡོད་པ་ཅིན་གོ་སྐབས་མ་མཆིས་པར་ཡོད་ཟེར་མས། ཨོ་ནར་སེ་བིང་སི་ཛན་འདི་མཇུག་མ་བསྡུ་བར་ཡོདཔ་ད་དེ་ལས་བརྟེན་ཚོང་མགྲོན་པ་ཚུ་གིས་འབད་རུང་ཨོ་ནར་སི་མཱརཊ་ཕོན་ཚུ་གོང་ཚད་མར་ཕབ་སྦེ་ཐོབ་ཚུགས། འགྲུལ་འཕྲིན་འདི་བཟོ་རྣམ་དང་སྤུས་ཚད་པར་ཆས་ཚུ་ཡང་ག་ནི་བ་མཛེས་ཆ་དང་ལྡནམ་སྦེ་ཡོད། སྤྲོ་བ་ཡོད་མི་ཚུ་གིས་བཀྲ་ཤིས་བརྒྱུད་འཕྲིན་གྱི་འབྲེལ་སྟེགས་དང་ཡང་ན་ཨོ་ནར་བཙོང་ས་ཚུ་ནང་འབྲེལ་བ་འཐབ་གནང་། གོང་ཚད་མར་ཕབ་ཀྱི་ཞབས་ཏོག་འདི་སྤྱི་ཟླ་བརྒྱད་པའི་སྤྱི་ཚེས་15ལས་30ཚུན་རྐྱངམ་ཅིག་ཨིནམ་ད་གོང་ཚད་ནང་ལུ་ཅ་ཆས་དང་ཞབས་ཏོག་གི་ཁྲལ་མ་བརྩི་བར་ཡོད་ཟེར་མས། ག་ར་གིས་གོ་སྐབས་ལེན་ཏེ་བཀའ་དྲིན་བསྐྱང་གནང་། ཡ་ངེའི་སྨན་ལེན་ནི་གི་ཡི་གུ་འདི་འབག་འོངམ་བརྗེད་སོ་ནུག་ཏེ། ཨ་ནི་སྨན་འདི་ཞུ་གེ་ལགས། ཝའི། ད་རེས་ནངས་སྨན་ཉོ་ཚར་བ་ཐོན་སོང་སྟེ་སྨོ། ཏེ་ཁྱོད་ནངས་སྨན་གྱི་ཚོང་ཁང་ནང་ལུ་བཞེས་སྒོ་འཚོལ་བ་ཨིན་ན། ག་ཅི་སླབ་ཨིན་ན། ཝའི། ཏེ་ཏེ་ར་མེན་ཏེ། ང་ཡང་ཨ་ནི་སྨན་འདི་དགོ་ནི་སྦེ་ཨིན་ས། ང་ལུ་ཅིག་ཞུ་གནང་མས་ལགས། ཨ་ནི་འདི་ཟེར་མི་ཨེན་ཊི་བཱའོ་ཊིཀསི་ཨིན། ཨེན་ཊི་བཱའོ་ཊིཀསི་ཟེར་མི་འདི་ནད་འབུ་བེག་ཊི་རི་ཡ་ལས་ཐོབ་པའི་ནད་གཞི་ཚུ་དྲག་ནི་གི་དོན་ལུ་བྱིན་མི་སྨན་ཚུ་ལུ་སླབ་ཨིན། ཏེ་འདི་གི་དོན་ལུ་སྨན་ཡིག་དགོ། སྨན་ཡིག་ཞུ་གེ་ལགས། ཡ་ཡི་གུ་འདི་འབག་མ་འོང་སྟེ། སྨན་འདི་མེད་རུང་བཏུབ་པས་མེན་ན་ཏེ། སྨན་ཡིག་འདི་དགོ་ར་དགོ་ལགས། ཨིན་ཝའི། ང་བཅས་ར་སྨན་དང་འབྲེལ་ལཱ་ག་ཅི་ར་འབད་རུང་ང་བཅས་རའི་འབྲུག་རྒྱལ་ཁབ་ཀྱི་སྨན་གྱི་བཅའ་ཁྲིམས་2003ཅན་མ་དང་འཁྲིལ་དགོ་པས་ཏེ། ཏེ་ང་ཧེ་མ་ཡང་སྨན་ཨ་ནི་ཟ་སྟེ་སྦེ་དྲག་དྲགཔ་ཨིན་ཏེ། ད་རུང་ཧེ་མ་བཟུམ་སྦེ་ར་ན་འོང་མས་ཟེར། ཏེ་ཨ་རྟག་ར་སྨན་འདི་ཟ་ཡི་ཏེ་དེ་ལུ་སྨན་ཡིག་དགོཔ་ཅིག་འདི་མིན་ནུག་མེན་ན་ཏེ། སྨན་ཡིག་འདི་དགོ་ར་དགོ་ལགས། ག་དེམ་ཅིག་སྦེ་ཨེན་ཊི་བཱའོ་ཊིཀསི་སྨན་རིགས་ཚུ་དྲུང་འཚོའི་བཀའ་རྒྱ་ཡང་ན་སྨན་ཡིག་མེད་པར་དེ་ལས་སྨན་ཚངམ་སྦེ་མ་ཟ་བ་ཅིན་ཨེན་ཊི་བཱའོ་ཊིཀསི་གི་སྨན་རིགས་ཚུ་ལུ་ཨེན་ཊི་མའི་ཀོར་བཱལ་རེ་ཛིས་ཊེནསི་ཟེར་འགྱུར་ནི་ཡོདཔ་ལས་སྨན་འདི་གིས་ནད་ཤུགས་ག་ནི་ཡང་མེད་པར་ནད་གཞི་ཆུང་ཀུ་ཅིག་ཨིན་རུང་དྲག་མ་བཏུབ་པར་ཡུན་རིངམོ་སྦེ་སྡོད་དེ་ཤི་རྐྱེན་འབྱུང་ནི་གི་ཉེན་ཁ་ཡོདཔ་ཨིན། དེ་ལས་ཨེན་ཊི་བཱའོ་ཊིཀསི་སྨན་རིགས་ཚུ་དྲུང་འཚོ་གི་ཁ་སྐད་བསླབ་བྱ་མེད་པར་ རང་གིས་ག་མནོ་སྦེ་བཟའ་བ་ཅིན་ནད་གཞི་མགྱོགས་པ་དང་མ་འཛིན་པར་སྨན་བཅོས་འབད་ནི་ལུ་གདོང་ལེན་འབྱུང་ནི་དང་སྨན་ལས་བརྟེན་པའི་གནོད་ཉེན་adverse drug reaction ཚུ་འབྱུང་ནི་དེ་ལས་སྨན་ལོག་སྤྱོད་འབད་ནི་གི་ཉེན་ཁ་ཡོདཔ་ཨིན། ཝ་ང་གིས་དེ་སྦེ་ཉེན་ཁ་ཡོདཔ་ཤེས་ར་མ་ཤེས་ཏེ། ང་བཅས་ར་འབྲུག་མི་ག་ར་འབད་དེ་འབད་རུང་སྨན་ཨེན་ཊི་བཱའོ་ཊིཀ་ཟེར་མི་འདི་ཉོཝ་ད་སྨན་ཡིག་འདི་ངེས་པར་དུ་དགོཔ་ཁག་ཆེ་མས། ཨིན་བ་རོགས་ད་ལྟོ་མགོནམ་ཚེ་རིང་གིས་སླབ་མི་འདི་བདེན་ར་བདེན་ཏེ། ལཱ་གཡོག་ཉེན་སྲུང་གི་ཐད་ཁར་ལྷོདཔ་ད་ལུ་གཙུག་སྡེ་ཁག་ལེ་ཤ་ཅིག་ནང་ལུ་གཙུག་སྡེ་རེ་རེ་གི་འགན་ཁུར་རེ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 ་ཡོད་དོ་བཟུམ་སྦེ་ང་བཅས་ཨ་ནི་སྦེ་མཇལ་དོ་ཟེར། ཨ་ནི་འབདཝ་ད་ང་བཅས་ར་ལཱ་ག་ཅི་ར་འབད་རུང་མ་པ་གཙུག་སྡེ་ཁག་གི་མཉམ་འབྲེལ་འདི་ཁག་ཆེ། དེ་གི་ནང་དོན་ནི་ལས་ནི་ལས་མི་ཉེན་སྲུང་གི་ཐད་ཁར་ལྷོདཔ་ད་ལུ་འདི་གཙུག་སྡེ་ཁག་ལེ་ཤ་ཡོད་ནི་འདི་གིས་ཨ་ནི་གནས་ཚད་འདི་གཅིག་མཚུངས་སྦེ་མེད་པ་ཅིན་ལག་ལེན་འཐབ་ད་ལུ་སྟབས་མ་བདེཝ་ཐོནམ་མས་པ་སྨོ་ལགས། ཏེ་ཨ་ནི་འབདཝ་ད་ལ་ལུ་ཁྲིམས་སྲུང་གི་ཁ་ཐུག་ལས་འབད་དགོ། ལ་ལུ་ལྷན་ཁག་གི་ཁ་ཐུག་ལས་ལ་ལུ་ལས་ཁུངས་ཀྱི་ཁ་ཐུག་ལས་འབད་དགོ་པས། འབདཝ་ད་ཨ་ནི་ལག་ལེན་ནང་ལུ་ཅོག་ར་འཐདཔ་སྦེ་ལག་ལེན་འཐབ་མ་ཚུགས་པ་ཅིན་ཏེ་མཉམ་འབྲེལ་འབད་དེ་གིས་སྦེ་འདི་ཚུ་བཅོ་ཁ་རྐྱབ་མ་ཚུགས་པ་ཅིན་སྟབས་མ་བདེཝ་ཨ་ནི་སྦེ་ཐོན་དོ་ཟེར་ཧེ་མ་སྟབས་མ་བདེ་བའི་གི་ལོ་རྒྱུས་རེ་ཐོན་ཡི་སྨོ་ལགས། ཨ་ནི་འབདཝ་ད་ད་རེས་འབད་བ་ཅིན་མཉམ་འབྲེལ་འབད་འབད་ཞིནམ་ད་ནི་ལག་ལེན་གཅིག་མཚུངས་སྦེ་འཐབ་ནི་གི་ཐབས་ཤེས་གནས་སྐབས་རེ་ག་ཅི་སྒྲིག་སྟེ་གིས་སྦེ་ཕྱག་ལཱ་གནང་ཡི་ག་ཟེར་མི་ཅིག་མནོ་བསམ་བཏང་དོ་ཟེར། ལགས། ད་ལཱ་གཡོག་གི་ཉེན་སྲུང་དང་འཕྲོད་བསྟེན་འདི་ང་བཅས་ཨིང་སྐད་ནང་ཞུ་བ་ཅིན་cross-cutting responsibilities ཨིན་མས་པ་ལགས། ད་ང་བཅས་ཨིན་ནི་འདི་ལཱ་གཡོག་དང་ལས་མི་གི་བཅའ་ཁྲིམས་འདི་ནང་ལུ་ཧིང་སངས་ས་སྦེ་བཀོད་འབད་ཞིནམ་ལས་ཏེ་འགན་ཁུར་ཧྲིལ་བུམ་འདི་ཏེ་ལས་མི་ལས་ཁུངས་ལུ་བཀལ་ཏེ་ཡོད་དེ་འབད་ཞུ་རུང་ཡང་ལག་ལེན་འཐབ་པའི་གི་སྐབས་སུ་ལུ་ཏེ་ལྷན་ཁག་ལས་ཁུངས་འདི་ཚུ་འདྲ་མ་འདྲཝ་རང་རང་སོ་གི་ཁྲིམས་ལུགས་དང་ལམ་ལུགས་ཡོདཔ་སྦེ་འབད་ཞིནམ་ལས་ཏེ་ག་ར་གཅིག་མཐུན་སྦེ་འགྱོ་ཚུགས་པ་འདི་ཏེ་ལཱ་ཁག་ཡོདཔ་འདུག་ཟེར་ཞུ་ནི། ཨིན་རུང་ད་ད་རེས་ཀྱི་གནས་ཚུལ་ཐད་ཁར་ལྷོདཔ་ད་ལུ་ཏེ་ང་བཅས་ཀྱིས་ག་ར་སྡེབ་སྒྲིག་བཟོ་མཉམ་རུབ་ཀྱི་ཐོག་ལས་སྦེ་ཏེ་ལག་ལེན་འཐབ་ནི་གི་འགོ་བཙུགས་དོ་ཟེར་ཞུ་ནི་ལགས། ད་དཔེ་འབད་བ་ཅིན་ད་ཡིག་ཚང་གཞན་མི་གི་ཚུ་གིས་ཏེ་ལཱ་དང་OHS ལཱ་གི་ཉེན་སྲུང་དང་འཕྲོད་བསྟེན་འདི་ཏེ་མར་ལག་ལེན་འཐབ་རུང་འདྲ་ང་བཅས་ལས་མི་ལས་ཁུངས་ཀྱི་ཁ་ཐུག་ལས་ལག་ལེན་འཐབ་རུང་འདྲ་གཙོ་བོ་གཙོ་ར་གནས་ཚད་ཐད་ཁར་ལྷོདཔ་ད་ལུ་ཁྲིམས་ལུགས་ཐད་ཁར་ལྷོདཔ་ད་ལུ་ལམ་ལུགས་ཐད་ཁར་ལྷོདཔ་ད་ལུ་གཅིག་མཐུན་སྦེ་འགྱོ་དགོ་པས་པ་ལགས། གཅིག་སྦེ་ར་འགྱོ་དགོ་པས་ཟེར་ཞུ་ནི་ལགས། སོ་ཨ་ནི་འབདཝ་ལས་བརྟེན་ཏེ་ང་བཅས་ཀྱིས་ད་གཞན་མི་ཚུ་གི་ད་གཅིག་ཁར་ད་དཔེ་འབད་བ་ཅིན་གཞུང་སྐྱོང་གི་གཞུང་གི་ཡིག་ཚང་འདི་ཚུ་དང་གཅིག་ཁར་དེ་ལས་འདི་བཟུམ་སྦེ་NGOs དང་དེ་ལས་corporations དེ་ལས་འདི་ཚུ་གཅིག་ཁར་ཏེ་མཉམ་རུབ་ཀྱི་ཐོག་ལས་ལཱ་འབད་ནི་འགོ་བཙུགས་ཡི་ཟེར་ཞུ་ནི་ལགས། དང་པ་ཅིག་ལུ་དཔེ་འབད་བ་ཅིན་ང་བཅས་BCTA, Bhutan Construction and Transport Authorities དང་གཅིག་ཁར་ལུ་ང་བཅས་ཀྱིས་ཏེ་ཁོང་ཁག་འབག་གི་ལཱ་འབད་མི་ཚུ་དང་གཅིག་ཁར་ལུ་མཉམ་འབྲེལ་གྱི་ཐོག་ལས་དཔེ་འབད་བ་ཅིན་ཁོང་གི་refresher course འབད་ནི་འདུག orientation ཟེར་བྱིན་ནི་འདུག། འདི་ཚུ་ནང་ལུ་ཡང་ང་བཅས་ཀྱིས་ཏེ་ལཱ་གི་ཉེན་སྲུང་དང་འཕྲོད་བསྟེན་གྱི་སྐོར་ལས་ཏེ་མར་ལུ་ཤེསཔ་སྦེ་དེ་ལས་awareness ཨ་ནི་བཟུམ་བྱིན་ར་བྱིན་དགོཔ་གི་ཐོག་ལས་འབད་ཡི། དེ་ལས་Ministry of Infrastructure and Transport གི་ནང་ལུ་ལྷོདཔ་ད་ལུ་ཏེ་ང་བཅས་ཀྱིས་མར་ལུ་ཁོང་གི་Bhutan Schedule of Rates ཟེར་འདུག་པ་ལགས། ཨ་ནི་ནང་ལུ་ཡང་ཏེ་chapter གཅིག section གཅིག་འདི་ང་བཅས་ཀྱི་Occupational Health and Safety གི་ཏེ་མ་དངུལ་འདི་ཚུ་quotation རྐྱབ་ཆོགཔ་དང་དེ་ལས་འདི་བཟུམ་སྦེ་ལཱ་འབད་བའི་གི་ས་ཁོངས་འདི་ནང་ལུ་ལཱ་འབད་མི་ཚུ་ལུ་ཏེ་ང་བཅས་ཀྱི་སྡོད་ཁྱིམ་འདི་ཚུ་ཡང་ཉེན་སྲུང་དང་ལྡནམ་སྦེ་བྱིན་དགོ་པའི་གི་འདི་ཚུ་ཡང་བཀོད་དེ་ཡོད། དེ་ལས་འདི་བཟུམ་སྦེ་Ministry of Finance གི་ད་ངོ་གཙོ་བོ་ར་Department of ཨ་ནི་Procurement and Properties གི་ནང་ལུ་ལྷོདཔ་ད་ལུ་ཡང་འདི་ནང་ལུ་ཡང་Bill of Quantities་2025ནང་ཅིག་བཏོན་ནུག། ཨ་ནི་ནང་ལུ་ཡང་quotation རྐྱབ་པའི་གི་སྐབས་སུ་ལུ་construction sector ཚུ་གི་ནང་ལུ་quotation རྐྱབ་པའི་སྐབས་སུ་ལུ་ཨིན་ཅི་མིན་ཅི་Tier 4ནང་དགོཔ་ག་ཅི་ཡོད་ཟེར་བ་ཅིན་ང་བཅས་ར་གི་CSS ཅིག་འདི་དགོ་ཟེར་མི་གི་གཞི་བཙུགས་ཡང་འབད་དེ་ཡོད། དེ་ལས་འདི་བཟུམ་སྦེ་Ministry of Health ནང་ལུ་ཡང་ང་བཅས་ཀྱིས་ད་first aid trainings དང་དེ་ལས་occupational health དེ་ལས་health monitoring and surveillance system འདི་ཚུ་གཞི་བཙུགས་འབད་ནི་གི་ཅིག་ལམ་ལུགས་འདི་ཚུ་བཟོ་ད་ལྟོ་ང་བཅས་མཉམ་རུབ་ཀྱི་ཐོག་ལས་སྦེ་འབད་དོ་ཟེར་ཞུ་ནི་ལགས། དེ་ལས་འདི་བཟུམ་སྦེ་Bhutan Red Cross Society ཁོང་དང་གཅིག་ཁར་ལུ་ང་བཅས་ཀྱི་ཕརསཊ་ཨེཌ་ཟེར་ཨོ་ཀུ་པེ་ཤ་ནཱལ་ཕརསཊ་ཨེཌ་འདི་ཚུ་ཁོང་གིས་སྦེ་སྦྱོང་བརྡར་བྱིན་ནི་གི་ལཱ་འབད་ཡོད་ས་ཁོངས་ནང་ལུ། ག་ཅི་སྨོ་ཟེར་བ་ཅིན་འདི་ཚུ་གནམ་མེད་ས་མེད་གལ་ཆེ་བས་ལགས། ཐུག་རྐྱེན་རྨ་རྐྱེན་བྱུང་བའི་སྐབས་སུ་ལུ་ཏེ་ང་བཅས་ཀྱི་ནཱ་ལུ་སྨན་བཅོས་ཀྱི་ལམ་ལུགས་འདི་ཚུ་ཕརསཊ་ཨེཌ་བྱིན་ནི་གི་འདི་ཚུ་ག་གལ་ཆེ། དེ་ལས་འདི་བཟུམ་སྦེ་ང་བཅས་ཀྱི་ད་ལྟོ་Department of Geologies and Mines ཚུ་དང་གཅིག་ཁར་ཡང་འབད་བ་ཅིན་ང་བཅས་ཀྱི་མའི་ནིང་ཨིན་ཌསི་ཊིས་ཚུ་ནང་ལུ་ཡང་ཉེན་སྲུང་འདི་གལ་ཆེ། ཏེ་ཁོང་གི་ཁྲིམས་ལུགས་ནང་ཡང་ཚུད་དེ་འདུག། ཨིན་རུང་ད་སྤྱིར་བཏང་ང་བཅས་ཀྱིས་མར་ལག་ལེན་འཐབ་པའི་གི་སྐབས་སུ་ལུ་ད་ཁོང་གི་ནང་ཡོད་རུང་ང་བཅས་ནང་ཡོད་རུང་སྤྱིར་བཏང་གནས་ཚད་གཅིག་ཁར་སྦེ་འབག་ནི་གི་ཐབས་ཤེས་འདི། དེ་ལས་འདི་བཟུམ་སྦེ་ཁོང་གི་ནི་ད་ཀོ་ལེ་བོ་རེ་ཤཱན་འདི་ང་བཅས་ཀྱིས་གཅིག་ཨ་ནི་harmonizations of laws། ད་དེ་ལས་གཉིས་པ་ཅིག་ལུ་ལྷོདཔ་ད་ལུ་ཏེ་ཁོང་གི་མར་ལུ་ཡང་ལ་ལུ་མི་ཨིནས་པེག་ཊརསི་མའིན་ཨིནས་པེག་ཊརསི་འོང་པ་ལགས། འདི་ཚུ་ནང་ལུ་ཀེ་པ་སི་ཊི་བིལཌ་འབད་ནི། ད་ཀོམ་པི་ཊེནཊ་ང་བཅས་ཉེན་སྲུང་དང་འཕྲོད་བསྟེན་གྱི་སྐོར་ལས་ལེགས་ཤོམ་སྦེ་གོ་བརྡ་སྤྲོད་སྦེ་སྦྱོང་བརྡར་འབད་བ་ཅིན་ཨིན་ཅི་མིན་ཅི་ལས་མི་ལས་ཁུངས་འདི་མར་ལུ་འགྱོ་དགོཔ་མིན་འདུག་པ་ལགས། ད་ལྟོ་DGM གི་ལམ་ལུགས་བལྟ་བ་ཅིན་མའིན་གྱི་ས་ཁོངས་གཉིས་གཉིས་རེ་ཡོདཔ་འདྲཝ་ཅིག་འབད་བ་ཅིན་འདི་ནང་ལུ་ཁོང་གི་ཨིནས་པེག་ཊར་རེ་རེ་ཨ་རྟག་ར་འོངམ་མས་པ་ལགས། ཏེ་ང་བཅས་འགྱོ་བ་འདི་ཁོང་ཨ་རྟག་ར་ཡོད་མི་ཚུ་གིས་ལྟ་རྟོག་འབད་རུང་བཏུབ་པས་པ་ལགས། སོ་ཨ་ནི་འབདཝ་ད་ལུ་གཞུང་ལུ་ཁེ་ཕན་ཡོད། ག་ཅི་སྨོ་ཟེར་དང་པ་ཅིག་ལུ་ཨེཌ་མི་ནིས་ཊེ་རེ་ཊིབ་བར་ཌེན་ཕའི་ནན་ཤལ་འདི་བར་ཌེན་ལེསི་འོང་མས། གཉིས་པ་ཅིག་ལུ་ཏེ་ཨི་ཕི་ཤེན་སི་ལཱ་མི་གཅིག་གིས་ལཱ་ལེ་ཤ་འབད་དེ་པ་ལགས། སོ་ཨ་ནི་བཟུམ་གྱི་མནོ་བསམ་བཏང་སྦེ་ང་བཅས་ཀྱིས་ད་ལྟོ་ནི་ང་བཅས་ཀྱི་འཆར་གཞི་དང་དེ་ལས་ཁོང་དང་གཅིག་ཁར་ལམ་ལུགས་གཅིག་ཁར་བཟོ་གེ་ཟེར་ཏེ་ང་བཅས་ཀྱིས་ད་ཡི་གུ་ཚར་གཅིག་བཏང་ཨིན་རུང་ང་བཅས་དུས་ཚོད་ཅིག་མ་ཐོབ་ལགས། དེ་བཟུམ་སྦེ་རོ་ཡལ་བྷུ་ཊཱན་པོ་ལིསི་དང་ཡང་གཅིག་ཁར་དང་ཞང་ཁམས་ཅིག་ང་བཅས་ཡི་གུ་ཅིག་བཏང་ཡི། ག་ཅི་སྨོ་ཟེར་ན་ཕ་ཡར་སེཕ་ཊི་ཟེར་མི་མེ་རྐྱེན་གྱི་ཏེ་ང་བཅས་འབྲུག་རྒྱལ་ཁབ་ནང་མེ་རྐྱེན་འབྱུང་ནི་འདི་མང་ར་མང་མས། གདོང་ལེན་ག་དེ་སྦེ་འབད་ནི་ཨིན་ན། དེ་ལས་འདི་བཟུམ་སྦེ་མེ་རྐྱེན་མི་འབྱུང་ནི་གི་ཐབས་ཤེས་ག་ཅི་བཟུམ་ཅིག་འབད་དགོཔ་ཨིན་ན་ཟེར། ལཱ་འབད་བའི་གི་ས་ཁོངས་འདི་ནང་ལུ་ཨ་ནི་བཟུམ་གྱི་ཉེན་ཁ་སྦོམ་ཡོད་པ་ལགས། ད་ང་བཅས་ཀྱི་ཁྲིམས་ལུགས་དང་འཁྲིལཝ་ད་ལུ་ལཱ་འབད་བའི་གི་ས་ཁོངས་འདི་ཨ་ནི་བཟུམ་གྱི་ཉེན་ཁ་མེདཔ་སྦེ་བཟོ་དགོ་ཟེར་ཡོད། དེ་ལས་ག་དེམ་ཅིག་སྦེ་ཉེན་ཁ་ཐོན་འགྱོ་བ་ཅིན་གདོང་ལེན་འདི་ག་དེ་སྦེ་འབད་དགོཔ་ཨིན་ན་ཨ་ནི་ཚུ་སྦྱོང་བརྡར་བྱིན་དགོ་ཟེར་ཡོད་པ་ལགས། སོ་ཡོདཔ་ད་ལུ་ད་འབད་མི་གི་ད་ལྟོ་ཚུན་ཚོད་ང་བཅས་འབྲུག་རྒྱལ་ཁབ་ནང་ལུ་འབད་མི་རུང་དམག་མི་གི་ནང་ལས་fire rescue and ག་ཅི་ཨིན་ན་ཅིག་ཟེར་སླབ་མས། ཨ་ནི་གི་ལས་ཁུངས་འདི་ཨིན་མས། སོ་ཨིན་པ་ལས་བརྟེན་ཏེ་འདི་དང་གཅིག་ཁར་ང་བཅས་ག་དེ་སྦེ་གཅིག་ཁར་བཟོ་སྦེ་སྦྱོང་བརྡར་མར་ལཱ་འབད་མི་གི་ས་ཁོངས་འདི་ནང་ལུ་ལཱ་ཚུ་ལུ་ཏེ་སྦྱོང་བརྡར་བྱིན་དགོ་མི་གི་གོ་སྐབས་འདི་ག་དེ་སྦེ་བཟོ་ནི་ཨིན་ན་ཟེར་ཨ་ནི་ཚུ་ཡང་འབད་དོ་ཟེར་ཞུ་ནི་ལགས། དེ་ལས་འདི་བཟུམ་སྦེ་ཏེ་ད་ཅི་འདི་ང་བཅས་ཀྱི་ཊེ་ནིང་ཨིན་སི་ཊི་ཊུ་ཤཱན་ཚུ་དང་ནཱ་གི་ད་ཅི་ཞུ་མི་ཊེ་ནིང་ཁོང་གིས་ཡང་འགན་ཁུར་ཅིག་འབག་སྦེ་ཏེ་སྦྱོང་བརྡར་བྱིན། སེཕ་ཊི་ཨོ་ཕི་སར་གྱི་སྦྱོང་བརྡར་CSS དེ་ལས་འདི་བཟུམ་སྦེ་ད་རུང་ཤོཊ་ཀོར་སེས་ཡང་བྱིན་དགོཔ་གལ་ཆེ་བས་ལགས། ཨ་ནི་ཚུ་གིས་ཡང་ང་བཅས་འབད་དོ་ཟེར་ཞུ་ནི་ལགས། དེ་ལས་NGOs and civil societies དཔེ་འབད་བ་ཅིན་ང་བཅས་ཀྱི་Bhutan Disabled Society ཟེར་མི་འདི་ད་འདི་ནང་ལུ་ང་བཅས་ཀྱི་ལཱ་འབད་བའི་གི་ས་ཁོངས་འདི་ནང་ལུ་ཡང་ང་བཅས་ཀྱི་people with disabilities འདི་ཚུ་གིས་ཡང་ཁོང་ཡང་ནཱ་འོང་ལཱ་འབད་ཚུགས་པས་པ་ལགས། སོ་ཨ་ནི་ཚུ་འབདཝ་ད་ལུ་དཔེ་འབད་བ་ཅིན་ང་བཅས་ར་གི་མི་འདི་ཝིལ་ཅེར་གུ་འོང་པ་ཅིན་ང་བཅས་ད་ལྟོ་ནཱ་གི་ས་ཁོངས་བཟུམ་ཅིག་འབད་བ་ཅིན་ཝིལ་ཅེར་ནང་འོང་མི་ཚུ་གིས་ནཱ་ལུ་ཅིག་འོང་སྦེ་ཕྱག་ལཱ་འབད་ཚུགས་ག་ལགས། མི་ཚུགས་ནི་བཟུམ་ཅིག་འདུག་པ་ལགས། སོ་ཨ་ནི་བཟུམ་ག་དེ་སྦེ་བཟོ་ནི་ཨིན་ན། ཏེ་ཝརཀ་པི་ལེསི་འདི་ང་བཅས་ལཱ་འབད་བའི་གི་ས་ཁོངས་འདི་ཌི་སེ་བཱལ་ཕི་རེནཌ་ལི་སྦེ་ག་དེ་སྦེ་བཟོ་ཚུགས་ན་ཨ་ནི་ཚུ་ཡང་ཁོང་དང་གཅིག་ཁར་སྦེ་ང་བཅས་ཆ་རོགས་འབད་དགོ་ལག་ལེན་འཐབ་དགོ་པས་ཟེར་ཞུ་ནི་ལགས། གཉིས་པ་ཅིག་ལུ་དང་ཞག་ཁམས་ཅིག་ང་བཅས་ཀྱི་Bhutan Cancer Society གི་ED ཅིག་ཡང་ཁ་སླབ་ཅི། ཏེ་ག་ཅི་སྨོ་ཟེར་ན་Bhutan Cancer Society གི་ནང་ལུ་ཡང་ཁོང་གིས་འདི་དང་ཞག་ཁམས་ཅིག་ལས་གནས་ཚུལ་ཅིག་ནང་ལུ་ག་དེ་སྦེ་བཀོད་ནུག་ཟེར་བ་ཅིན་ང་བཅས་ར་གི་འབྲུག་རྒྱལ་ཁབ་ནང་ལུ་ལཱ་ལས་བརྟེན་པའི་གི་ཀེན་སར་ཐོབ་མི་གི་ལེ་ཤ་འདུག་ཟེར་མས་པ་གྱངས་ཁ་ལགས། ད་ཨ་ནི་འབདཝ་ད་ལུ་ཏེ་ཀེན་སར་ཐོབ་མི་གི་མི་འདི་ག་ཏེ་ལས་ཐོབ་སྨོ་ཟེར་བ་ཅིན་ལཱ་ལས་བརྟེན་པའི་གི་ནད་གཞི་མས་པ་ལགས། སོ་ཨ་ནི་འབདཝ་ད་ལུ་མཉམ་རུབ་ཀྱི་ཐོག་ལས་ག་དེ་སྦེ་འདི་ཚུ་སྲུང་སྐྱོབ་འབད་ནི་ཨིན་ན། པི་རི་ཝེན་ཤཱན་མེ་ཀ་ནི་ཛིམ་ག་དེ་སྦེ་ཡོདཔ་ཨིན་ན། ཨ་ནི་ཚུ་ཏེ་ང་བཅས་ཀྱིས་གཅིག་ཁར་སྦེ་འབད་དོ་ཟེར་ཞུ་ནི་ལགས། སོ་ཨ་ནི་འབདཝ་ད་ལུ་ད་ཅི་གོང་ལུ་ཞུ་དོ་བཟུམ་ཅིག་ཨ་ནི་ལཱ་འདི་ང་བཅས་Department of Labour རྐྱངམ་གཅིག་གིས་འབད་ཚུགས་ག་ཟེར་བ་ཅིན་ལཱ་ཁག་འདུག་ཟེར་ཞུ་ནི་ལགས། ཏེ་ཨ་ནི་ཆ་རོགས་མཉམ་རུབ་ག་ར་དགོ་པས། དེ་བཟུམ་སྦེ་ཏེ་མ་གཞི་སི་ཝིལ་སར་བིསི་འདི་ང་བཅས་ཀྱི་ཨ་ནི་གི་ཇུ་རིས་ཌིག་ཤཱན་ནང་མེན་པས། ཨིན་རུང་སི་ཝིལ་སར་བིསི་གི་RCSA Act་2010གི་མཇུག་ལུ་སེཀ་ཤཱན་18 9 དང་19 གུ་ག་ཅི་ཡོདཔ་སྨོ་ཟེར་བ་ཅིན་ཏེ་ང་བཅས་ར་གི་ཉེན་སྲུང་དང་འཕྲོད་བསྟེན་ཐད་ཁར་ལྷོདཔ་ད་ལུ་ང་བཅས་ཀྱི་ནེ་ཤ་ནཱལ་ལོསི་འདི་ལུ་ཨིམ་པི་ལི་མེནཊ་འབད་དགོ་ཟེར་འདུག་ལགས། ཏེ་ཨ་ནི་ཚུ་ཡང་ནམ་ནངས་ཟེར་ད་རུང་སི་ཝིལ་སར་བིསི་གི་ཁ་ཐུག་ལས་གཟིགས་འོང་ཟེར་བའི་རེ་བ་དང་སྨོན་ལམ་ཡོད་ཟེར་ཞུ་ནི་ལགས། ལགས། ཅིག་ཨ་ནི་གུ་ར་ཞུ་དགོ་ནི་མས་ཟེར། ད་ནཱ་གི་གཙུག་སྡེ་གི་མིང་བཏོན་ཏེ་གི་སྦེ་ར་ལེ་ཤ་ཞུ་དེས་ཟེར། ད་ཨ་ནི་མཉམ་འབྲེལ་འབད་དགོཔ་རེ་ཐོན་བསྟུན་གྲོས་རེ་རྐྱབ་སྦེ་སྦེ་ལཱ་གཅིག་ཁར་འབད་འགྱོཝ་ད་ལུ་སྟབས་མ་བདེཝ་ག་ཅི་མཐོང་ཡི་ཟེར་བ་ཅིན་གཙུག་སྡེ་གཉིས་ཀྱི་བར་ན་ཁེངས་འཆམ་ཚུགས་པར་ལཱ་ཁག་འདུག་པ་ལགས། ད་ནཱ་ལས་མི་ལས་ཁུངས་ཀྱི་འགོ་འདྲེན་འཐབ་གཙུག་སྡེ་མ་ཧེང་བཟོཝ་ཅིག་དང་གཅིག་ཁར་ལུ་ ནི་སྦེ་མཉམ་འབྲེལ་འབད་དགོ་པས། བསྟུན་གྲོས་རྐྱབ་དགོ་པས་སྨོ་ལགས། དེ་ཚུ་ག་ར་གཅིག་མཚུངས་སྦེ་ལག་ལེན་འཐབ་ནི་གི་དོན་ལུ་གནམ་མེད་ས་མེད་གཙོ་བོ་བཏོན་ཏེ་གིས་སྦེ་ཕྱག་ལཱ་གནང་དགོ་པས་ཟེར། ཨ་ནི་འབདཝ་ད་གཙུག་སྡེ་ཁག་ལས་ངོས་ལེན་དང་རྒྱབ་སྐྱོར་ཚུ་ཐོབ་པས་ག་ལགས། ག་དེ་སྦེ་འདུག། ལགས། ད་ག་ར་གིས་ངོས་ལེན་དང་རྒྱབ་སྐྱོར་འདི་གནང་མི་ཨིན་རུང་དུས་ཚོད་ཀྱི་ཁྱད་པར་ཅིག་ཨིན་པས་ཟེར་ཞུ་ནི་ལགས། ག་ཅི་སྨོ་ཟེར་བ་ཅིན་རང་རང་སོ་གི་འགན་ཁུར་ཏེ་རང་རང་སོ་གི་འབད་དགོཔ་བཅའ་དགོཔ་འདི་གནམ་མེད་ས་མེད་གལ་ཆེ་སྦེ། ག་ཅི་སྨོ་ཟེར་བ་ཅིན་ང་བཅས་ཀྱི་ལྷན་ཁག་Department of Labour བཟུམ་ཅིག་འབད་བ་ཅིན་ཏེ་གཙོ་བོ་གཙོ་བོ་ར་ང་བཅས་ཀྱི་ཨ་ནི་མས་པ་ལགས། སེཕ་ཊི་འདི་དང་དེ་ལས་ཨ་ནི་ཚུ་གི་སྟོན་དགོ་མི་གི་དེ་ལས་རང་རང་སོ་གི་འགན་ཁུར་འདུག་པ་ལགས། ལགས། ད་གཞན་མི་ཚུ་གི་ནང་ལུ་སབ་སི་ཌི་རི་པོརོ་ཌག་བཟུམ་ཅིག་བྱུང་མས་པ་ལགས། སོ་ཨ་ནི་འབདཝ་ད་ལུ་ཏེ་ཨ་ནི་འདི་དུས་ཚོད་འདི་དགོ་པས། དེ་འབདཝ་ད་ལུ་རྒྱབ་སྐྱོར་འདི་གནང་མས་ཟེར་ཞུ་ནི། ག་ཅི་སྨོ་ཟེར་བ་ཅིན་མཇུག་མཐའ་མཇུག་ལུ་ལྷོདཔ་ད་ལུ་ག་ར་གིས་ཏེ་ལཱ་གི་ཉེན་སྲུང་དང་འཕྲོད་བསྟེན་འདི་ཁག་ཆེཝ་གལ་ཆེཝ་འདི་ག་ར་གིས་མཁྱེན་པས་པ་ལགས། འདི་ལུ་ད་དང་པ་ཅིག་ལུ་ང་བཅས་ར་གི་མི་གི་ཚེ་སྲོག་ལུ་ཐོ་ཕོག་མས། གཉིས་པ་ཅིག་ལུ་ཀམ་པ་ནིས་དང་འདི་ཚུ་འབད་དེ་འབད་ཞུ་རུང་འདི་ཚུ་ལུ་ཡང་ཐོ་ཕོག་མས། གསུམ་ཅིག་ལུ་ད་ང་བཅས་ར་གི་སྤྱིར་བཏང་ཨི་ཀོ་ནོ་མི་ཀན་ཊིས་ཀྱི་ཨི་ཀོ་ནོ་མི་ལུ་ཐོ་ཕོག་མས་པ་ལགས། ད་རུང་ཨའི་ཨེལ་ཨོ་གི་ཨེསི་ཊི་མེ་ཤཱནས་བལྟཝ་ད་ལུ་ད་ལཱ་འབད་བའི་གི་ས་ཁོངས་འདི་ནང་ཐུག་རྐྱེན་དང་གནོད་རྐྱེན་ལས་བརྟེན་ཏེ་ཇི་ཌི་པི་ནང་ལུ་ཨོལ་མོསཊ་4%GDP ལོསི་ཡོད་ཟེར་མས་པ་ལགས། སོ་ཨ་ནི་སྦེ་འབདཝ་ད་ལུ་ག་ར་གིས་མཇུག་མཐའ་མཇུག་ལུ་བལྟ་བ་ཅིན་སྤྱིར་བཏང་ཏེ་ང་བཅས་ར་གི་མི་སེར་དང་དེ་ལས་གཞུང་ལུ་ཕན་པ་ཡོདཔ་གལ་ཆེཝ་མཐོངམ་ལས་བརྟེན་ཏེ་ཡོདཔ་མཐོངམ་ལས་བརྟེན་ཏེ་རྒྱབ་སྐྱོར་འདི་གནང་དོ་ཟེར་ཞུ་ནི་ལགས། ཨིན་རུང་ཏེ་དུས་ཚོད་ཀྱི་ཁྱད་པར་ཅིག་འདུག་ཟེར་ཞུ་ནི་ལགས། ལགས། ག་ར་གཅིག་ཁར་སྦེ་འོང་ཚུགས་པར་ལགས། དུས་ཚོད་ཅིག་ཚུ་དགོ་མས་ཟེར། ཏེ་ཅིག་ཨ་ནི་ཅིག་ཞུ་དགོ་པས་ཟེར། ན་ཧིང་ཕྱི་ཧིང་ནཱ་གི་ཁ་ཐུག་ལས་ནི་ང་བཅས་ར་ལས་རིམ་ཅིག་འགོ་འདྲེན་འཐབ་དྲི་ལན་གྱི་གོ་སྐབས་ཅིག་ཞུ་འབདཝ་ད་ལུ་ཨ་ནི་འགན་ཁུར་ལེ་ཤ་འདུག་པ་ལགས། དཔེ་འབད་བ་ཅིན་ཉེན་སྲུང་གི་མཁོ་ཆས་བཟུམ་ཅིག་འབད་རུང་ནང་འདྲེན་འབད་མི་གི་འགན་ཁུར། བཙོང་མི་གི་འགན་ཁུར། དེ་ལས་ཉོ་མི་གི་འགན་ཁུར། དེ་ལས་བཅོལ་མི་ཕར་ལཱ་འབདཝ་ད་ལུ་ས་གོ་ནང་ལག་ལེན་འཐབ་མི་གི་འགན་ཁུར། ཏེ་ཨ་ནི་ཚུ་ཡང་ཧ་མ་གོ་སྦེ་སྟབས་མ་བདེཝ་ཐོན་ཡི་པ་ལགས། ཏེ་ད་རིས་བཟུམ་ཅིག་འབད་བ་ཅིན་ཏེ་ས་གོ་ནང་ལས་ཕར་འགྱོ་སྦེ་ང་བཅས་ར་གིས་དྲིས་བལྟཝ་ད་ད་ལྟོ་ཡང་ཧ་ག་དེ་སྦེ་གོ་དོ་ག་ཟེར། ཏེ་ཧ་གོ་མི་ག་དེ་སྦེ་ཡོད་ག་ཟེར་ཨ་ནི་སྦེ་དོགས་པ་རེ་ཆགསཔ་མས་ཟེར། ད་ནི་ཅ་ལ་གི་སྤུས་ཚད་ཀྱི་ཐད་ཁར་ལས་འབད་རུང་ལག་ལེན་གྱི་ཐད་ཁར་ལས་འབད་རུང་གནམ་མེད་ས་མེད་ར་འགྱུར་བ་སྦོམ་ཅིག་མི་མཐོང་དོ་བཟུམ་སྦེ་ཚོརཝ་མས་ཟེར། ཨ་ནི་འབདཝ་ད་དང་པ་ར་ནཱ་གི་ཁ་ཐུག་ལས་ནི་རང་རང་སོ་སོ་གི་འགན་ཁུར། ལགས། ནང་འདྲེན་འབད་མི་གི་འགན་ཁུར། བཙོང་མི་གི་འགན་ཁུར། ཉོ་མི་གི་འགན་ཁུར། ལག་ལེན་འཐབ་མི་གི་འགན་ཁུར་ཅིག་དུམ་གྲ་ཅིག་ཁ་གསལ་རྐྱབ་གནང་ཟེར། ལགས། ད་འདི་ནང་ལུ་ང་བཅས་ཀྱིས་ཉེན་སྲུང་གི་མཁོ་ཆས་འདི་ལག་ལེན་འཐབ་ར་འཐབ་དགོ་པས། ལཱ་འབད་བའི་གི་ས་ཐོག་ནང་སོ་འབདཝ་ད་ལུ་ད་ང་བཅས་ཀྱིས་ཉེན་སྲུང་གི་མཁོ་ཆས་ཟེར་འབྲུག་རྒྱལ་ཁབ་ནང་ལུ་མེ་ནུ་ཕེཀ་ཅར་ཟེར་སླབ་མས་སྨོ། ཏེ་འདི་ཚུ་འབདཝ་ཨིན་ན་ཟེར་བ་ཅིན་མེད་པ་ལགས། ཕུད་རྡོག་ཅིག་ཡང་མེད་ལགས། ག་ར་ནང་འདྲེན་འབད་དགོ་ལགས། སོ་ནང་འདྲེན་འབདཝ་ད་ད་འདི་ནང་ལུ་སྟབས་བདེཝ་མ་བདེཝ་ག་ཅི་ཡོདཔ་སྨོ་ཟེར་བ་ཅིན་ད་སྤུས་ཚད་ཀྱི་ཐད་ཁར་ལུ་སི་ཊེན་ཌརཌ་མིཊ་འབད་དགོ་པས་ལགས། ཨ་ནི་གི་ཐད་ཁར་ལུ་ཉེན་ཁ་འདུག་ཟེར་ཞུ་ནི་ལགས། ད་འདི་ནང་ལུ་གཙོ་བོ་ར་ང་བཅས་ཀྱི་སབ་པ་ལའི་ཡར་ཟེར་སླབ་མི་མར་ལས་ཉོ་ནང་འདྲེན་འབད་སྦེ་བཙོང་མི་འདི་ལུ་ཨིན་པས། ད་འདི་གི་འགན་ཁུར་འདི་ག་ཅི་བཟུམ་ཅིག་ཕོགཔ་སྨོ་ཟེར་བ་ཅིན་ད་འདི་ཚུ་གི་འགན་ཁུར་འདི་དང་པ་ཅིག་ལུ་ཅ་ཆས་འདི་སྤུས་ཚད་དང་ལྡནམ་སྦེ་བཙོང་ནི་གི་འགན་ཁུར་འདི་ཁོང་ལུ་ཕོགཔ་ཨིན་ཟེར་ཞུ་ནི་ལགས། ཨིན་ནི་འདི་customer has a choice མས་པ་ལགས། དེ་འབདཝ་ད་ལུ་ཅོའིསི་འདི་ཡོད་དེ་འབད་ཞུ་རུང་གལ་ཆེཝ་ག་ཅི་སྨོ་ཟེར་བ་ཅིན་ཉེན་སྲུང་གི་ཅ་ཆས་ཟེར་མི་འདི་གཙོ་བོ་གཙོ་ར་མིའི་ཚེ་སྲོག་འདི་ཉེན་ཁ་ལས་སྲུང་ནི་གི་ཅ་ཆས་མས་པ་ལགས། ཨ་ནི་འབདཝ་ལས་བརྟེན་ཏེ་བཙོངམ་ད་ལུ་ག་དེ་དྲག་དྲག་སྤུས་ཚད་དང་ལྡནམ་སི་ཊེན་ཌརཌ་ཡོདཔ་འདི་བཙོང་ནི་གི་འགན་ཁུར་འདི་ཁོང་ལུ་ཕོག་པས་ཟེར་ཞུ་ནི་ལགས། གནས་ཚད་ཨ་ནེམ་ཅིག་ཨིན་ཟེར་ལམ་ལུགས་ར་ཡོད་ག་ལགས། ཡོད་ལགས། ཉོ་དགོ་པ། ད་ཨ་ནི་གནས་ཚད་འདི་ཚུ་ནང་ཡང་ག་ར་དཔེ་འབད་བ་ཅིན་ང་བཅས་ཀྱི་མགུ་ཏོ་ཁར་བཙུགས་ནི་གི་ཞྭམོ་ཧེལ་མེཊ། ལགས། ཧེལ་མེཊ་འབད་བ་ཅིན་གནས་ཚད་ཨ་ནི་བཟུམ་ཅིག་དགོ་ཟེར་མི། ལྷམ་རྒྱུག་རྟ་འབད་ཞུ་རུང་རྒྱུག་རྟ་གི་གནས་ཚད་འདྲ་མ་འདྲཝ་ལེ་ཤ་ཡོད་ལགས། དེ་ལས་འདི་བཟུམ་སྦེ་ཁ་རས་ཁ་རས་ཀྱི་གནས་ཚད་འདྲ་མ་འདྲཝ་ལེ་ཤ་ཡོད་ལགས། ཨ་ནི་བཟུམ་གྱི་འགན་ཁུར་འདི་ཁོང་གིས་བཞེས་དགོ་ལགས། ད་བཙོང་མི་ཚུ་གིས་དཔེ་འབད་བ་ཅིན་ང་ཉོ་མི་བཟུམ་ཅིག་ཡོད་པས། ང་ཉོ་བར་འགྱོ་འགྱོ་ཅིག་འབད་བ་ཅིན་དང་པ་ཅིག་ལུ་ཁོང་ལུ་ཡང་ཁྱད་ཆོས་འདི་ཅ་ལ་གི་དབྱེ་བ་ཕྱེ་ཐངས་ལཱ་གི་གནས་སྟངས་དང་འཁྲིལ་ཏེ་ཅ་ལ་བཙོང་ཐངས་ཨ་ནི་དགོ་པ་ལགས། དཔེ་འབད་བ་ཅིན་ང་བཅས་ར་མར་ཝརཀ་ཤོབ་བཟུམ་ཅིག་ནང་འགྱོ་བ་ཅིན་ཨ་ནི་ག་རི་གི་ཚོན་བཏང་ནི་འདུག་པ་ལགས། པེནཊ་ཨ་ནི་ཀེ་མི་ཀལསི་ཨིན་པ་ལགས། ད་ཨ་ནི་ལུ་ང་བཅས་ར་གི་ཁ་ཤ་གི་ཡོད་མི་གི་ཨ་ནི་ཁ་རས་འདི་བཙོང་པ་ཅིན་མི་བཏུབ་ལགས། ག་ཅི་སྨོ་ཟེར་བ་ཅིན་ཨ་ནི་འདི་གི་ཀེ་མི་ཀལ་འདི་ཕིལ་ཊར་མི་འབད་པ་ལགས། ལགས། རླུང་མ་རྐྱངམ་ཅིག་འབད་བས་ལགས། ད་ཨ་ནི་འབདཝ་ད་ལུ་ཀེ་མི་ཀལ་མཱསཀ་ཟེར་མི་འདི་བཙོང་དགོ་ལགས། སོ་ཨ་ནི་ཚུ་ཤེས་དགོ་པ་ལགས། ད་འདི་བཟུམ་སྦེ་དཔེ་འབད་བ་ཅིན་ང་བཅས་ར་གི་མར་ལཱ་འབདཝ་ད་ལུ་ཡང་ད་རེས་ནངས་པ་མར་ཆུ་དང་འདམ་རྩྭ་ནང་འབད་བ་ཅིན་ཝ་ཊར་པུརུཕ། སྨོ་ཤིག་ལགས། དེ་ལས་དེ་བཟུམ་སྦེ་ང་བཅས་ཀྱིས་མར་ལས་ལྕང་ཚལ་གསོབ་ནི་གི་ཨ་ནི་གི་འབད་ས་གི་ལཱ་ཡོདཔ་འདྲཝ་ཅིག་འབད་བ་ཅིན་ཀོན་སི་ཊརཀ་ཤཱན་ནང་ལུ་ཨིན་པས་པ་ལགས། ཨ་ནི་བཟུམ་ཅིག་ནང་འབད་བ་ཅིན་ཏེ་མར་ལས་ང་བཅས་ར་གི་ཨ་ནི་པང་ཅར་རེ་ཛིས་ཊེནསི་ཟེར་བཙོང་ནི་ཡོད། ཨ་ནི་བཟུམ་གྱི་དེ་ལས་དེ་བཟུམ་སྦེ་ང་བཅས་ཀྱིས་ལཱ་འབད་བའི་གི་སང་ལུ་ལག་ཤུབས་འདྲ་མ་འདྲཝ་ལེ་ཤ་ཡོད་ལགས། ད་ལག་ཤུབས་འདི་ནང་ལུ་ཡང་གནམ་མེད་ས་མེད་ཨ་ནི་ཤཱརཔ་ཟེར་ལགཔ་འདི་ཚུ་བཏོག་ནི་དང་གསོག་ནི་ཚུ་ཡོད་པ་ཅིན་ཀཊ་རེ་ཛིས་ཊེནསི་ཧའི་ཡོད་མི་དང་དེ་ལས་པང་ཅར་རེ་ཛིས་ཊེནསི་ཧའི་ཡོད་མི་འདི་ཚུ་བཙོང་དགོ་ལགས། སོ་ཨ་ནི་འབདཝ་ད་ལུ་ཁོང་གི་ཁ་ཐུག་ལས་འགན་ཁུར་འདི་ག་ཅི་སྨོ་ཟེར་བ་ཅིན་ཡ་ཁྱོད་ལཱ་ཨ་ནཱ་འབད་བ་ཅིན་ཅ་ཆས་འདི་ཨ་ནི་འབག་དགོ་སྨ་རེ། ཁྱོད་ཀྱིས་ལཱ་ཨ་ནི་བཟུམ་འབད་བ་ཅིན་ཅ་ཆས་འདི་ཨ་ནི་འབག་དགོ་ཟེར་མི་འདི་ཁྱད་ཆོས་འདི་ཁོང་ལུ་དགོ་ཟེར། འདི་ཡང་ཁོང་གི་འགན་ཁུར་ཨིན་ཟེར། ཡ་ལགས། ཨིན་ལགས། དེ་ལས་གཉིས་པ་ཅིག་ལུ་ཉོ་མི་གིས་འབད་ཟེར་རུང་ཡང་ད་སྦྱིན་བདག་ཚུ་མེན་མས་པ་ལགས། ད་སྦྱིན་བདག་ཚུ་འབད་ཟེར་རུང་ཨ་ནི་འགྲིག་དགོ་ལགས་རང་གིས། ཨིན་འབད་ཞིནམ་ལས་ཏེ་ཅ་ཆས་འདི་ཡང་ཕར་ལུ་ལཱ་གི་གནས་སྟངས་དང་འཁྲིལ་ཏེ་འདི་དང་འཁྲིལ་འཁྲིལ་ར་བྱིན་དགོ་ཟེར་ཞུ་ནི་ལགས། ད་སྤྱིར་བཏང་ཨ་ནི་གཅིག་གིས་ག་ར་ལུ་ཐུབ་ག་ཟེར་མི་ཐུབ་ལགས། ད་ཧེལ་མེཊ་འབད་དེ་འབད་ཟེར་རུང་གློག་མེ་དང་གཅིག་ཁར་ལཱ་འབདཝ་ད་ལུ་ཧེལ་མེཊ་བཙུགས་ཐངས་འདི་སོ་སོ་ཡོད་ལགས། དེ་ལས་སྤྱིར་བཏང་གི་དོན་ལུ་ང་བཅས་ཀྱི་ཧེལ་མེཊ་བཙུགས་ཐངས་འདི་སོ་སོ་ཡོད། སོ་ཨ་ནི་ཚུ་ག་ར་མཁྱེན་དགོ་ལགས་སི་ཊེན་ཌརཌ་ཚུ། སོ་ཨ་ནི་སི་ཊེན་ཌརཌ་ཚུ་མཁྱེན་འབད་ཞིནམ་ལས་ཉོ་མི་གིས་འབད་དེ་འབད་རུང་ཨ་ནི་སྦེ་འབད་དགོ་ཟེར་ཞུ་ནི་ལགས། ཏེ་གསུམ་པ་ལྷོདཔ་ད་ལུ་ལཱ་འབད་མི་ཚུ་མས་ལག་ལེན་འཐབ་ནི་མས། ཏེ་ལག་ལེན་འཐབ་མི་ཚུ་གིས་ཡང་ཏེ་དང་པ་ཅིག་ལུ་ག་ཅི་གི་དོན་ལས་ག་དེ་སྦེ་ལག་ལེན་འཐབ་ན་མ་ཤེས་པར་འབད་བ་ཅིན་འདི་གིས་རང་ལུ་ཕན་མི་ཐོགས་ལགས། ད་ང་གིས་མར་ལཱ་འབད་བའི་ས་ཁོངས་ནང་བལྟཝ་ད་ལུ་ལེ་ཤ་མཐོང་ཡི་ལགས། ཨ་ནི་ཞྭམོ་འདི་ཚུ་ཡང་ཏེ་ང་བཅས་ཀྱིས་གདོང་ཁར་བཙུགས་ནི་དང་རྒྱབ་ཁར་བཙུགས་ནི་ཡོད་པ་ལགས། ག་ཅི་སྨོ་ཟེར་བ་ཅིན་ཧེལ་མེཊ་ཀྱི་ནང་ལུ་གདོང་ཁ་རྒྱབ་ཁ་ལས་འབད་བ་ཅིན་ཏེ་རི་ཊེཆ་ཨེ་བཱལ་ཟེར་བསྡམ་ནི་ཡོད། ཏེ་གདོང་ཁ་ལས་འབད་བ་ཅིན་སི་ཊི་རིཔ་ཟེར་བཏང་ནི་ཡོད་ལགས། ཨ་ནི་ཚུ་ཡང་ག་དེམ་ཅིག་སྦེ་ཕར་དང་ཚུར་འགྱེལ་འགྱོ་འབད་བ་ཅིན་ཐོན་མི་འགྱོ་ནི་གི་ཨ་ནི་བཟུང་བཞག་ནི་གི་དོན་ལས་ཨིན་པ་ལགས། དེ་འབདཝ་ད་ལུ་ཏེ་ང་བཅས་ཀྱིས་ལཱ་འབད་ས་ནང་ཕྱི་འགྱུར་སྦེ་ང་བཅས་ཀེབ་བཙུགསཔ་ད་ལུ་གདོང་ཁ་གི་འདི་རྒྱབ་ཁར་བཏང་རྒྱབ་ཁ་གི་གདོང་ཁར་བཏང་སྦེ་ཨ་ནི་བཟུམ་སྦེ་འགྱེལ་ནི་ཡོད་ཟེར་ཞུ་ནི་ལགས། སོ་ཨ་ནི་བཟུམ་འབདཝ་ད་ལུ་ལག་ལེན་མ་འཐབ་པའི་གི་རྟགས་ཨིན་མས་པ་ལགས། ད་གལ་སྲིད་ག་དེམ་ཅིག་སྦེ་ཐུགས་རྐྱེན་བྱུང་འདྲཝ་ཅིག་འབད་བ་ཅིན་ད་འདི་གིས་མི་ཕན་ལགས། ཧེ་མ་ང་བཅས་ཀྱི་ནང་ལུ་ཀེ་སེསི་ལེ་ཤ་ཡོད། མི་ཅིག་ལཱ་འབད་མི་ཅིག་ཡར་ཁྱིམ་ཐོག་ཅིག་ནང་ལས་མར་ད་བུད་འགྱོཝ་ད་ལུ་ཧེལ་མེཊ་འདི་བཙུགས་ནུག་ལགས། དེ་འབདཝ་ད་ལུ་ཅིན་སི་ཊི་རིཔ་འདི་མ་བསྡམ་པས་པ་ལགས། སོ་མར་བུདཔ་ད་ཏེ་ཧེལ་མེཊ་ལོག་ཏོ་ཁར་མགུ་ཏོ་འདི་མར་རྡོ་གུ་བརྡུང་སྦེ་ཏེ་ཚེ་ལས་འདས་སོང་བའི་གི་ཏེ་འདི་ཚུ་ཡང་ང་བཅས་ཀྱིས་ཉན་ཞིནམ་ལས། སོ་ཨ་ནི་བཟུམ་ལྟཝ་ད་གཙོ་བོ་གཙོ་བོ་ར་ཨ་ནི་ཚུ་བཙུགས་དགོ་ཟེར་མི་འདི་ཉེན་སྲུང་འདོན་དགོ་པས་པ་ལགས། སོ་ཨ་ནི་གི་འགན་ཁུར་འདི་ཁོང་ལུ་ཕོག་པས། ལཱ་འབད་མི་ཕོག་པས། དེ་ལས་འདི་བཟུམ་སྦེ་ཏེ་རང་ལཱ་འབད་བའི་གི་ས་ཁོངས་འདི་ནང་ཉེན་སྲུང་དང་ལྡན་པའི་འགྱོ་དགོཔ་འདྲཝ་ཅིག་འབད་བ་ཅིན་ཨ་རྟག་ར་ལག་ལེན་འཐབ་དགོ་ལགས། འདི་ཨ་རྟག་ར་ལག་ལེན་འཐབ་དགོ། ཨ་ནི་འདི་ཡང་འགན་ཁུར་ལཱ་འབད་མི་ཚུ་ལུ་ཕོག་པས། གཉིས་པ་ཅིག་ལུ་ལྷོདཔ་ད་ལུ་ད་རང་གི་ཅ་ཆས་ཚུ་ཡང་སྤུས་ཚད་དང་ལྡནམ་ཡོད་ག་མེད་ག་དང་དེ་ལས་ཡང་ཅིན་ཅ་ཆས་ཀྲུང་ཀྲུང་རེ་མེད་ག་འདི་ཚུ་བལྟ་ནི་གི་འགན་ཁུར་ཡང་ཁོ་ར་ཕོག་པས་ལགས། སོ་ཨ་ནི་ཚུ་ཡང་ཁོ་ར་གཟིགས་དགོ་ཟེར་ཞུ་ནི་ལགས། ལགས། ཏེ་གཅིག་འདི་ཨ་ནི་ལྟ་རྟོག་དང་དབྱེ་ཞིབ་འདི་ཁག་ཆེ་དོ་བཟུམ་སྦེ་ཨ་ནི་སྦེ་མཇལ་དོ་ཟེར་ལགས། ག་ཅི་སྨོ་ཟེར་བ་ཅིན་ད་ནང་འདྲེན་འབད་མི་འབད་རུང་བཙོང་མི་འབད་རུང་ཉོ་མི་འབད་རུང་སྤྱོད་མི་འབད་རུང་རང་རང་སོ་སོ་གི་འགན་ཁུར་འདུག་པ་སྨོ་ལགས། ད་ཨ་ནི་འགན་ཁུར་འདི་ཡོད་ཚད་གཅིག་པ་གིས་འབག་འོང་ཟེར་བ་ཅིན་འགྱོ་དྲགས་འོང་ཟེར། ཨ་ནི་རྩིས་བདའ་བཏང་མི་ཅིག་དགོ་ར་དགོ་པ་ལགས། ཨ་ནི་རྩིས་བདའ་བཏང་མི་གི་འགན་ཁུར་འདི་ལྷན་ཁག་དང་ལས་ཁུངས་ཀྱིས་སྦེ་བསྣམ་དགོ་པས་ཟེར། ཨ་ནི་འབདཝ་ད་ཁྲེ་ཁྲེ་ས་གོ་ནང་ལས་ཕར་བྱོན་འབདཝ་ད་ཨ་ནི་སྦེ་ར་མཛདཔ་མས་ག་ཟེར་ལགས། ཨ་ནི་བཟུམ་སྦེ་མ་མཛད་པར་ཡོདཔ་ཅིག་ཧ་ལམ་ཅིག་སྦེ་བཞག་མི་རེ་ག་དེ་སྦེ་གཟིགསཔ་མས་ཟེར། ལགས། མ་པ་ད་ལྟ་རྟོག་འབད་བའི་གི་སྐབས་སུ་ནཱ་གིས་གསུངས་དོ་བཟུམ་ཅིག་ཨིན། འགན་ཁུར་འབད་དགོཔ་འདི་གལ་ཆེ། ཨིན་རུང་ང་བཅས་ཀྱི་ད་ལཱ་གཡོག་ལས་ཁུངས་ཀྱི་ལས་མིའི་བཅའ་ཁྲིམས་དང་དེ་ལས་བའི་ལོསི་ཚུ་ནང་ལུ་ལྟཝ་འདྲཝ་ཅིག་འབད་བ་ཅིན་འགན་ཁུར་ཧྲིལ་བུམ་འདི་ད་ལྟོ་འདི་སྦྱིན་བདག་ཨེམ་པོ་ལོ་ཡརསི་དེ་ལས་དེ་ལས་གཉིས་པ་ཅིག་ལུ་ལཱ་འབད་མི་ཚུ་ལུ་འདི་བཀལ་ཏེ་ཡོད། ཚུ་འདི་ཚུ་འདི་ང་བཅས་ཀྱིས་འབད་ཚུགས་དོ་ཟེར་ཞུ་ནི། ཨིན་རུང་ད་སཔ་ལའི་ཐད་ཁར་ལྷོདཔ་ད་ལུ་འདི་ད་འདི་གནམ་མེད་ས་མེད་ཨ་ཙི་ཅིག་སྟབས་མ་བདེཝ་སྦོམ་ཅིག་འདུག་ཟེར་ཞུ་ནི་ལགས། ག་ར་ག་ཅི་སྦེ་ཟེར་བ་ཅིན་དང་པ་ཅིག་ལུ་སྤུས་ཚད་ལག་ལེན་འཐབ་སྦེ་ནཱ་ནང་འདྲེན་འབད་མི་འདི་ཏེ་འགན་ཁུར་འདི་རུང་ཁྲིམས་ལུགས་ལ་ལུ་ཊེ་རེཌ་རུལསི་དང་དེ་ལས་ཀསི་ཊམ་རུལསི་ཚུ་དང་ཅིག་འཁྲིལ་དགོ་པས། དེ་ལས་གཉིས་པ་ཅིག་ལུ་ད་སི་ཊེན་ཌར་ཌའི་ཟེ་ཤཱན་སར་ཊི་ཕི་ཀེ་ཤཱན་བཟོ་དགོ་པས། སོ་ཨ་ནི་བཟོཝ་ད་ལུ་ང་བཅས་ཀྱིས་བྷུ་ཊཱན་སི་ཊེན་ཌརཌ་བིའུ་རོ་དང་གཅིག་ཁར་ང་བཅས་མཉམ་འབྲེལ་གྱི་ཐོག་ལས་ཁ་སླབ་སྦེ་འབད་ཞིནམ་ལས་སར་ཊི་ཕི་ཀེ་ཤཱན་གྱི་ལས་རིམ་ཅིག་བཟོ་ཡི་ལགས། ད་ལམ་ལུགས་འདི་ཞུ་ཚུགས་འགོ་བཙུགས་ཡི་ཟེར་ཞུ་ནི་ལགས། ཏེ་ཨ་ནི་ག་ཅི་སྨོ་ཟེར་བ་ཅིན་ད་ཨེམ་པོ་ལོ་ཡར་ཚུ་གིས་འབད་རུང་འགན་ཁུར་འདི་འབག་དགོ་པས། རང་སྦྱིན་བདག་འབད་དེ་འབད་ཞུ་རུང་མཁོ་སྒྲུབ་འབད་མི་མི་འདི་ཏེ་ཕར་ལས་ཉོཝ་ད་ར་ཡ་ཅ་ཆས་ར་ཨ་ནི་ཨིན་ཟེར་ཅིག་དང་པ་ཅིག་ལུ་ཡ་ཡང་ཅིན་བི་ཨེསི་བི་གི་སར་ཊི་ཕའིཌ་འདི་ཨིན་ན། ཨིན་པ་ཅིན་ག་ལས་སར་ཊི་ཕི་ཀེཊ་ཅིག་སྟོན་གནང་ཟེར། ད་འདི་མེན་ཟེར་བ་ཅིན་རྒྱལ་སྤྱི་གི་སར་ཊི་ཕི་ཀེ་ཤཱན་དང་ཨེ་ཀི་རེ་ཌི་ཊེ་ཤཱན་གྱི་ཊེསི་ཊིང་གི་མེ་ཐོཌ་དང་ཨིན་ན། ཨིན་པ་ཅིན་འདི་གི་སར་ཊི་ཕི་ཀེཊ་ཅིག་སྟོན་ཟེར་མི་འདི་འགན་ཁུར་འདི་ཁོང་ལུ་ཕོག་པས་པ་ལགས། ད་ཨ་ནི་ཚུ་གི་འབད་ནི་འདི་ད་ལྟོ་ཨ་ཙི་ཅིག་ འདི་ང་བཅས་ཀྱི་ལམ་ལུགས་འདི་ཚུ་འདི་གནམ་མེད་ས་མེད་ཅིག་དེ་སྦེ་དར་ཁྱབ་མ་འགྱོ་བས་ཟེར་ཞུ་ནི་ལགས། ཨིན་རུང་ང་བཅས་ཀྱི་ཁ་ཐུག་ལས་ག་དེ་དྲག་དྲག་གོ་བརྡ་སྤེལ་དོ་ལགས། ད་ཉེན་སྲུང་འགོ་དཔོན་ཚུ་གི་ཐད་ཁར་ལྷོདཔ་ད་ལུ་ཏེ་ཁོང་གིས་ཤེས་ཤེས་ཁོང་གིས་འབད་ཡང་འབད་དོ། ལགས། ཨིན་རུང་ད་ཉེན་སྲུང་འགོ་དཔོན་ནང་ལྷོདཔ་ད་ལུ་ཡང་ད་རང་རང་སོ་གི་ཀམ་པ་ནི་འབད་དེ་འབད་ཞུ་རུང་འདྲ་ག་ཏེ་འབད་རུང་ཅིག་ཁོང་གི་ཨ་ཙི་ཅིག་དབང་ཚད་འདི་ཉུང་སུ་ཅིག་འདུག་པ་ལགས། ད་དཔེ་འབད་བ་ཅིན་པྲོ་ཀོར་མེནཊ་འདི་མེད་པ་ལགས། ཉོ་མི་འདི་པྲོ་ཀོར་མེནཊ་སེཀ་ཤཱན་ཟེར་མེད་པ་ལགས། དེ་འབདཝ་ད་ལུ་ཁོང་གིས་ལགཔ་བཅག་ཐབས་མིན་འདུག་པ་ལགས། པྲོ་ཀོར་མེནཊ་སེཀ་ཤཱན་ནང་ལུ། ཏེ་པྲོ་ཀོར་མེནཊ་སེཀ་ཤཱན་ནང་ལུ་འདི་གི་ཁྱད་ཆོས་ཡོད་ག་ཟེར་མེད་ལགས། མིན་འདུག་པ་ལགས། ད་ཁྱད་ཆོས་ཡོད་མི་འདི་ཉེན་སྲུང་འགོ་དཔོན་ཨིན་མས། ད་ཉེན་སྲུང་འགོ་དཔོན་གྱིས་ཁོང་ལུ་ཨེཌ་ཝའིསི་འབད་དགོ། སི་པེ་སི་ཕི་ཀེ་ཤཱན་ཁོང་གིས་བྱིན་དགོ་པས། ཨ་ནི་སྦེ་གི་ལམ་ལུགས་འདི་ད་ལྟོ་དར་ཁྱབ་མ་འགྱོ་བས་ཟེར་ཞུ་ནི་ལགས། ཨ་ནི་དར་ཁྱབ་འདི་འགྱོ་དགོཔ་འདི་གནམ་མེད་ས་མེད་གལ་ཆེ་ཟེར་ཞུ་ནི་ལགས། ལགས། ད་མཇུག་ཅིག་ཨ་ནི་གིས་སྦེ་བསྡུ་ན་ཟེར་ལགས། ད་ཨ་ནི་ལས་མི་ལས་ཁུངས་ཀྱིས་ར་འགོ་འདྲེན་འཐབ་ལྷན་ཁག་གི་ཁ་ཐུག་ལས་གནམ་མེད་ས་མེད་གཙོ་རིམ་བཏོན་ཏེ་གིས་སྦེ་ར་ཕྱག་ལཱ་གནང་ཡི་པ་ལགས། ཨ་ནི་ལས་མི་ཉེན་སྲུང་དང་འཕྲོད་བསྟེན་གྱི་ཐད་ཁར་ལྷོདཔ་ད་ལུ་ད་ཨམ་ཅིག་ཚ་ཨ་ནི་སྒྲིག་གཞི་བཟོ་ལམ་ལུགས་བཟོ་གོ་བརྡ་སྤེལ་ཤེས་ཡོན་སྤེལ་དེ་ལས་ཞལ་འཛོམས་ཚུ་ཐེམ་ཐད་ཁ་ལས་ཕར་འགོ་འདྲེན་འཐབ་ཏེ་མཉམ་འབྲེལ་ལས་གཙུག་སྡེ་ཁག་མང་རབས་ཅིག་སྨོ་ལགས། སྒེར་སྡེ་ཟེརཝ་འབད་ནི་མིན་འདུག། གཞུང་གི་གཙུག་སྡེ་ཟེརཝ་འབད་ནི་མིན་འདུག། ལེ་ཤ་ཅིག་ཏེ་གཅིག་ཁར་འབད་འབདཝ་ད་ཏེ་འགྱུར་བ་སྦོམ་ཅིག་ཏེ་ཐོན་དགོ་ཡོདཔ་ལགས། ད་རྒྱབ་ལོགས་གཟིགས་དགོ་ཡོདཔ་ནཱ་གིས། ང་ར་འབད་རུང་ཕྱག་ལཱ་ཕྱག་ཨ་ནི་ནང་ཞུ། ང་ར་གིས་གནམ་མེད་ས་མེད་རྩ་འགེངས་ཏེ་གིས་སྦེ་ཕྱག་ཞུ་ཡི། ད་རེས་རྒྱབ་ལོགས་བལྟཝ་ད་ཧེ་མ་ཨ་ནི་སྦེ་སྐྱོ་སི་སི་སྡོད་མི་ཚུ་ད་རེས་ཨ་ནི་སྦེ་བཅོ་ཁ་རྐྱབ་སྦེ་ལེགས་ཤོམ་འགྱོ་དོ་ཟེར། ཧེ་མ་ཨ་ནི་སྦེ་མ་བཏུབ་ཡོད་མི་ཚུ་ད་རེས་ལེགས་བཅོས་འབད་དེ་གིས་སྦེ་ཨ་ནི་སྦེ་ད་ཧེ་མ་དང་ཕྱད་པ་ཅིན་ད་རེས་ར་དྲག་ཟེར་མི་གི་གྲུབ་འབྲས་འབད་རུང་ད་ཁུངས་སྐྱེལ་ཚུགསཔ་ཅིག་དགོ་ཡོདཔ་ལགས། ད་འགྱུར་བ་ཅིག་འོང་དོ་ཟེར་ཨ་ནི་ཅིག་ག་ཅི་ཡོད་ག་ཟེར། ལགས། མཇུག་ཅིག་ཨ་ནི་གིས་བསྡུ་གནང་ཟེར། ལགས། ཐུགས་བདེན། འདི་ནང་ལྷོདཔ་ད་ལུ་ད་ལམ་ལུགས་གཞི་བཙུགས་འདི་ཚུ་ག་ར་འབད་འབདཝ་ད་ལུ་གྲུབ་འབྲས་འདི་ཐོན་དགོཔ་འདི་གལ་ཆེ། ད་ང་བཅས་ར་གི་ལཱ་གི་འཕྲོད་བསྟེན་དང་ཉེན་སྲུང་ཟེར་མི་འདི་ཏེ་ད་རེས་ཅ་ལ་བཟུམ་སྦེ་ད་རེས་བཟོ་སྦེ་ནངས་པ་གྲུབ་འབྲས་ཐོན་དགོ་ཟེར་བ་ཅིན་ཆོགཔ་ཨིན་ལགས། མི་ཐོན། རྩ་དང་པོ་ལས་མི་ཐོན། ག་ཅི་སྨོ་ཟེར་བ་ཅིན་འདི་ག་ར་མི་གི་ཨེ་ཊི་ཊིའུཌ་མི་གི་སེམས་ཀྱི་མནོ་ཐངས་དང་བསམ་ཐངས་འདི་བསྒྱུར་བཅོས་འབད་དགོ་པས་ལགས། ལགས། ད་ཡར་འགོ་དཔོན་འབད་དེ་འབད་ཞུ་རུང་འདྲ་མར་འགོ་དཔོན་ལས་འགོ་བཙུགས་ཏེ་ལཱ་འབད་མི་གི་མར་འཆམ་འཆམ་མི་དཔེ་འབད་བ་ཅིན་མར་ཚུན་ཚོད་ལཱ་འབད་མི་ཚུན་ཚོད་ག་ར་གི་སེམས་ཀྱི་བསྒྱུར་བཅོས་འགྱོ་དགོ་པས་ལགས། ཨ་ནི་བསྒྱུར་བཅོས་འགྱོ་བ་འདི་ལཱ་ཁག་འདུག་པ་ལགས། དཔེ་འབད་བ་ཅིན་ང་བཅས་ར་གི་གཞུང་གི་མི་འདི་ཚུ་ཡང་རོགས་སྒེར་གྱི་ལཱ་འབད་བའི་གི་ས་ཁོངས་ཚུ་ནང་ལུ་ཞབས་བཙུགས་ཏེ་འགྱོ་དོ་ག་ཟེར་བ་ཅིན་མི་འགྱོ་བས་ལགས། ལགས། ད་སྒེར་གྱི་ལཱ་འབད་བའི་ས་ཁོངས་ནང་ཡོད་ཀྱི་སེཕ་ཊི་ཨོ་ཕི་སར་ཚུ་གིས་ད་ཝའི་ཁྱོད་ཀྱིས་སླབ་ཚུགས་ག་ཟེར་མི་ཚུགས་ཟེར་མས། དབང་ཚད་ཡོད་ཨོ་ཐོ་རི་ཊི་གཞུང་གི་མི་ཡོད་ཟེར། ད་ལི་ཌར་ཤིབ་ཀྱི་ནང་ལུ་བལྟ་དགོ་པས། དེ་བཟུམ་སྦེ་རང་གི་སྒེར་གྱི་ལཱ་འབད་མི་གི་སྦྱིན་བདག་ཚུ་གིས་ཡང་ཉེན་སྲུང་གི་ཅ་ཆས་གྱོན་སྦེ་ནང་ན་འཛུལ་དོ་ག་ཟེར་བ་ཅིན་དེ་ཡང་མི་འཛུལ་པས་སྨོ་ཤིག་ལགས། སོ་ཨ་ནི་ཚུ་བསྒྱུར་བཅོས་འགྱོ་དགོ་པས་ལགས། ཨ་ནི་འདི་དུས་ཚོད་དགོ། དུས་ཚོད་དགོ། འདི་ནང་ལུ་ལམ་ལུགས་བཟོ་དགོ། ད་ཧེ་མ་དང་ཕྱདཔ་ད་ལུ་འདི་ང་ཕྲང་སྟེ་ར་ཞུ་གེ། གནམ་དང་ས་གི་བར་ཁྱད་པར་ཡར་སོང་ཡི་ཟེར་ཞུ་ནི་ལགས། ང་གིས་མདོ་ཆེན་གྱིས་གསུང་ནི་ཡོད་ཁྲེ་ཁྲེ་ར། ཁོ་ཕར་སྤུ་ན་ཁ་དང་ཐིམ་ཕུག་འབག་འོང་ན་ཨ་རྟག་ར་ནི་ལམ་བདའ་འོངམ་ད་ལུ་ཏེ་མི་ཚུ་ཡང་ནི་ཧེལ་མེཊ་བཙུགས་ནི་མེད་ཨ་ནི་སྦེ་ར་སྡོད་ཡི་ཟེར། ཏེ་ཚར་གཉིས་གསུམ་དེམ་ཅིག་ཡོདཔ་ད་ག་ར་བཙུགས་ཏེ་འདུག། ད་བློ་ཅིག་མ་བདེ་ཟེར། ཏེ་ཁོ་ཐོན་སྦེ་དྲི་ནུག་པ། ཝའི་ཁྱོད་ཞབས་ཁྱོད་ར་བཙུགས་བཙུགསཔ་སྨོ། ག་གིས་བཙུགས་ཟེར་སླབ་དེས་ཟེར་སླབ་པ་ཅིན་ང་བཅས་ཀྱི་ཨིན་ཇི་ནིར་ཡོད། ཁོ་ག་ཏེ་ནང་ཅིག་ཊེ་ནིང་འགྱོ་སྦེ་ལོག་འོང་ཞིནམ་ལས་ང་བཅས་ཨ་རྟག་ཞབས་བཙུགས་དགོ་ཟེར་སླབ་མས། ད་རྒན་པས་ཟེར། སོ་ཨ་ནི་བཟུམ་སྦེ་གོ་བརྡ་ཨིན་མས་པ་ལགས། གོ་བརྡ་སྤྲོད་དགོཔ་འདི་མི་གི་སེམས་ཀྱི་འགྱུར་བ་དང་ཏེ་ཁག་ཆེཝ་གལ་ཆེཝ་འདི་ཚུ་སྟོན་བྱིན་དགོ་པས་ལགས། སོ་ཨ་ནི་གི་དུས་ཚོད་འདི་གནམ་མེད་ས་མེད་དུས་ཚོད་འགོར་ནི་མས། ཨིན་རུང་ད་ལྟོ་གི་གནས་སྟངས་ཐད་ཁར་ལྷོདཔ་ད་ལུ་ཏེ་ང་བཅས་ཀྱིས་ཐབས་ཤེས་འདྲ་མ་འདྲཝ་འབད་སྟོན་ཡི་ར་འབདཝ་ད་ལུ་ཏེ་འདི་ནཱ་བུ་གིས་ད་ཕེཀ་ཊི་རིས་ཨིན་ཌསི་ཊི་རིས་ཚུ་ནང་ལུ་འགྱོ་སྟེ་འབད་ཞུ་རུང་ཨེ་ནུ་ཝལ་ཧེལཐ་ཅེཀ་ཨཔ་ཟེར་སར་ཝེ་ལེནསི་གི་ནང་དོན་ལས་ཅེཀ་ཨཔ་འབད་ནི་ཡོད། ད་སེཕ་ཊི་ཨོ་ཕི་སར་ཚུ་ག་ར་ཁྱད་ཆོས་འབད་འབད་ཞིནམ་ལས་འདི་ཚུ་གི་ཅ་ཆས་འདྲ་མ་འདྲཝ་ཉོ་སྟེ་དེ་ལས་ཏེ་མོ་ནི་ཊ་རིང་འབད་ཝ་ངེའི་ཨ་ནི་ནང་ནོའིཛ་ཧའི་ཡོད་ག་མེད་ག་བལྟ། ལའིཊ་ནིང་འདི་ཚུ་ཡོད་ག་མེད་ག་ཨ་ནི་ཨིན་ཊེན་སིབ་ལའིཊ་ཡོད་ག་མེད་ག་བལྟ། ཨ་ནི་བཟུམ་གྱི་སྦེ་ག་ར་འབད་དོ་ཟེར་ཞུ་ནི་ལགས། ཨིན་རུང་ད་ལྟོ་གི་ཤུགས་བཏོན་མི་འདི་ག་ཏེ་སྨོ་ཟེར་བ་ཅིན་ཕོར་མཱལ་སེཀ་ཊར་ཟེར་མི་འདི། ལགས། ཨ་ཙི་ཅིག་ཀམ་པ་ནིས་འབད་རུང་སྦོམ་དང་དེ་ལས་ཁག་འབགཔ་ཚུ་འབད་རུང་སྦོམ་ཚུ་གིས་ད་ལྟོ་ཤུགས་བཏོན་མས་པ་ལགས། ཏེ་མར་མར་ང་བཅས་ཆུང་ཀུ་འདི་ཚུ་འདི་ཏེ་དེ་ཅིག་གནམ་མེད་ས་མེད་འགྱོ་མི་ཚུགས་པས། ཨིན་རུང་རྩ་འདི་འགེངས་དོ། ཨིན་རུང་དུས་ཚོད་ཡང་འགོར་འོང་ཟེར་ཞུ་ནི་ལགས། ཏེ་ཧེ་མ་དང་ཕྱདཔ་ད་ཏེ་ད་ལྟོ་འདི་ང་བཅས་ང་ར་གི་ཁ་ཐུག་ལས་འབད་བ་ཅིན་གནས་ཚད་འདི་གནམ་མེད་ས་མེད་ཡར་དྲག་འགྱོ་ཡི་ཟེར་ཞུ་ནི་ལགས། ལགས། ད་ནཱ་གི་ཁ་ཐུག་ལས་ད་རེས་མཛད་པའི་སྒང་ར་འདུག་ཟེར་ནཱ་ལས་ཕར་ལམ་ལུགས་བཅོ་ཁ་རྐྱབ་དགོཔ་ དེ་ལས་མཉམ་འབྲེལ་འབད་དགོཔ་ཚུ་ཡང་འབད་དེ་ར་འདུག་ཟེར། དུས་དང་དུས་སུ་ང་བཅས་ཀྱིས་ཁག་ཆེ་བ་ལུ་དམིགས་ཏེ་གིས་སྦེ་ར་ཨ་ནི་གོ་བ་བརྡ་སྤྲོད་ཀྱི་ལས་རིམ་འགོ་འདྲེན་འཐབ་མི་འདི་ཨ་ནི་ཨིན་པས་ལགས། ང་བཅས་ར་ས་གོ་ཐེམ་ཐ་ཁ་ལས་ཕར་འགྱོ་ཨ་ནི་བཟུམ་མའི་གི་ས་གོ་ནང་ལས་ཕར་འགྱོཝ་ད་ཉེན་སྲུང་དང་ལྡནམ་སྦེ་ང་བཅས་ར་གིས་གནམ་མེད་ས་མེད་མི་ཚོར་བས་ཟེར། ཨིན་རུང་ཧེ་མ་དང་ཕྱད་པ་ཅིན་ད་རིས་དྲག་ཟེར་ནཱ་གིས་འདི་གསུངམ་ཨིན་པས། ང་བཅས་ར་གིས་མཇལ་རུང་ཧེ་མ་དང་ཕྱདཔ་ད་འདི་དྲག་པས་ཟེར་ར་ཞུ་ནི་ཨིན་ལགས། ད་ལས་ཕར་ཡང་དེ་བཟུམ་མའི་གི་ས་གོ་ཚུ་ནང་བཟོ་སྐྲུན་གྱི་ས་གོ་ལཱ་ལས་མི་གི་ཉེན་སྲུང་ཚུ་འགྱུར་བ་སྦོམ་སྦེ་འོང་ཚུགས་པའི་གི་རེ་བ་དང་སྨོན་ལམ་ང་བཅས་ཀྱི་ཁ་ཐུག་ལས་ཡོད་ཟེར། ད་རིས་ནཱ་བྱོན་གོ་བརྡ་མ་བཏུབ་བཏུབ་སྦེ་སྤེལ་གནང་ཡི་ཟེར། འདི་གིས་ང་བཅས་ལས་རིམ་གཟིགས་མི་ཚུ་གནམ་མེད་ས་མེད་ཕན་ཐོགས་འོང་ཟེར་ཞུ་ནི་ཨིན་ལགས། ང་ར་གི་ཁ་ཐུག་ལས་ཞུ་དགོ་པའི་གི་རིམ་པ་ཡང་ཨ་ཙི་ར་ཨིན། ནཱ་གི་ཁ་ཐུག་ལས་ང་ར་གིས་ཞུ་མི་འདི་གུ་མ་བཏུབ་བཏུབ་སྦེ་གསུང་གནང་ཡི། བཀའ་དྲིན་ཆེ་ཟེར་ཞུ་ནི་ཨིན་ལགས། ད་ལས་རིམ་གཟིགས་མི་ཚུ་གིས་ཐུགས་ཁར་བསྣམ་དགོཔ་འདི་ང་བཅས་ར་འགན་ཁུར་ཕོག་མི་གི་གཙུག་སྡེ་ཅིག་གིས་འགོ་འདྲེན་འཐབ་དེ་གི་གོ་བརྡ་སྤེལ་འབད་མི་ཚུ་ང་བཅས་ར་གིས་སེམས་ཁར་བཞག་སྟེ་གིས་སྦེ་ལག་ལེན་འཐབ་དགོཔ་གནམ་མེད་ས་མེད་ཁག་ཆེ་ཟེར། དེ་གི་ནང་དོན་ནི་ལས་བཟོ་སྐྲུན་གྱི་ལཱ་འབད་མི་བཟོ་གྲྭ་འཕྲུལ་ཁང་ནང་ལས་ཕར་ལཱ་འབད་མི་ཏེ་ལས་མི་ཚུ་གི་དོན་ལུ་ཉེན་སྲུང་འདི་ག་ར་གི་འགན་ཁུར་ཨིནམ་སྦེ་ནཱ་ལས་བཀའ་དེ་སྦེ་གནང་དེས་ཟེར། དེ་སྦེ་ར་ཕྱག་ཞུ་འོང་མནོ་བའི་གི་རེ་བ་དང་གཅིག་ཁར་ལས་རིམ་གཟིགས་གནང་མི་ལུ་བཀའ་དྲིན་ཆེ་ལགས། ཚོང་མགྲོན་པ་ཚུ་གིས་རང་སོའི་འགྲུལ་འཕྲིན་གསརཔ་ཉོ་ནི་གི་སྤྲོ་བ་ཡོད་པ་ཅིན་གོ་སྐབས་མ་མཆིས་པར་ཡོད་ཟེར་མས། ཨོ་ནར་སེ་བིང་སི་ཛན་འདི་མཇུག་མ་བསྡུ་བར་ཡོདཔ་ད་དེ་ལས་བརྟེན་ཚོང་མགྲོན་པ་ཚུ་གིས་འབད་རུང་ཨོ་ནར་སི་མཱརཊ་ཕོན་ཚུ་གོང་ཚད་མར་ཕབ་སྦེ་ཐོབ་ཚུགས། འགྲུལ་འཕྲིན་འདི་བཟོ་རྣམ་དང་སྤུས་ཚད་པར་ཆས་ཚུ་ཡང་ག་ནི་བ་མཛེས་ཆ་དང་ལྡནམ་སྦེ་ཡོད། སྤྲོ་བ་ཡོད་མི་ཚུ་གིས་བཀྲ་ཤིས་བརྒྱུད་འཕྲིན་གྱི་འབྲེལ་སྟེགས་དང་ཡང་ན་ཨོ་ནར་བཙོང་ས་ཚུ་ནང་འབྲེལ་བ་འཐབ་གནང་། གོང་ཚད་མར་ཕབ་ཀྱི་ཞབས་ཏོག་འདི་སྤྱི་ཟླ་བརྒྱད་པའི་སྤྱི་ཚེས་15ལས་30ཚུན་རྐྱངམ་ཅིག་ཨིནམ་ད་གོང་ཚད་ནང་ལུ་ཅ་ཆས་དང་ཞབས་ཏོག་གི་ཁྲལ་མ་བརྩི་བར་ཡོད་ཟེར་མས། ག་ར་གིས་གོ་སྐབས་ལེན་ཏེ་བཀའ་དྲིན་བསྐྱང་གནང་། ཀརྨ་ཕྱག་བཟོ་ལས་སྡེ་གིས་ཚོང་མགྲོན་པ་ཡོངས་ལུ་གསལ་བསྒྲགས་འབད་མི་ནང་སྤྱི་ཟླ་བརྒྱད་པའི་སྤྱི་ཚེས་15ལས་འགོ་བཙུགས་པིག་ཕི་ནི་ཤར་གྱི་གོང་ཚད་བསྐྱར་ཞིབ་འབད་དེ་མར་ཕབ་འབད་དེ་ཡོད་ཟེར་མས། ཁོང་རའི་ཧོངས་ལས་ཚོང་མགྲོན་པ་ཡོངས་ཀྱིས་ད་ལྟོ་ཚུན་རྒྱབ་སྐྱོར་དང་ངོས་ལེན་གནང་མི་ལུ་དགའ་ཚོར་ཡོད་ཟེར་མས། བཀྲ་ཤིས་མཁའ་འགྲོའི་ལས་འཛིན་ཚད་ཀྱིས་སྤྱི་ཟླ་བརྒྱད་པའི་གི་སྤྱི་ཚེས་29ལས་སྤྱི་ཟླ་དགུ་པའི་གི་སྤྱི་ཚེས་2ཚུན་མི་ངོམ་རེ་ལུ་འཐུས་དངུལ་ཀྲམ་80000སྦེ་ཞག་བཞི་དང་ཉིནམ་ལྔ་གི་དོན་ལུ་ཐད་ཀར་དུ་འབྲུག་ལས་ཧ་ནོའི་བརྒྱུད་དེ་ཝེཊ་ནམ་ལུ་དམིགས་བསལ་ངལ་གསོ་དང་འབྲེལ་ལྟ་བཤལ་ལས་རིམ་ཅིག་འགོ་འདྲེན་འཐབ་ནི་ཟེར་ཨིན་མས། ཤོག་འཛིན་འདི་གིས་འབྲུག་ལས་ཝེཊ་ནམ་དང་ཝེཊ་ནམ་ལས་འབྲུག་ཚུན་འཕུར་འགྲུལ་འབད་ཚུགས་ནི་མ་ཚད་སྤྱོད་ཐམ་འཛུལ་འཐུས་སྐྱེལ་འདྲེན་བཟའ་འཐུང་དང་སྡོད་གནས་དེ་ལས་ལམ་སྟོན་པ་ཡང་ཨིང་ལིཤ་སླབ་ཤེས་མི་ཡོད་ཟེར་ཨིན་མས། འདི་གིས་ཡང་མ་ཚད་བེསི་ཕེར་ལས་ཨ་ལུ་ན་ཆུང་ཨིན་པ་ཅིན་བརྒྱ་ཆ་33མར་ཕབ་དང་དེ་བཟུམ་སྦེ་གསར་སྐྱེས་ཨིན་པ་ཅིན་བརྒྱ་ཆ་90མར་ཕབ་ཀྱི་ཞབས་ཏོག་ཡོད་ཟེར་ཨིན་མས། ས་སྟོང་དག་པ་ཅིག་ལས་བརྒལ་མེདཔ་ལས་སྤྲོ་བ་ཡོད་མི་ཚུ་གིས་སྤྱི་ཟླ་བརྒྱད་པའི་གི་སྤྱི་ཚེས་19གི་ནང་འཁོད་ཤོག་འཛིན་ཚུ་མཁོ་མངགས་འབད་གནང་ཟེར་ཨིན་མས། ཁ་གསལ་དང་ཤོག་འཛིན་མཁོ་མངགས་ཀྱི་དོན་ལུ་1797802དང་གློག་འཕྲིན་ཁ་བྱང་tenzin.tso@bhutanairlines.bt དང་info@bhutanairlines.bt ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། རྒྱལ་གཞུང་དངུལ་ལས་དབང་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ཀམ་པིའུ་ཊར་དང་ཡན་ལག་མཁོ་ཆས་དེ་ལས་ཅ་ཆས་དང་ནང་ཆས་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་པས། རིན་བསྡུར་ཡིག་ཆ་ཚུ་སྤྱི་ཟླ་དགུ་པའི་སྤྱི་ཚེས་14དྲོ་པ་ཆུ་ཚོད་11གི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་ཉིནམ་ཆུ་ཚོད་2དང་སྐར་མ་30ལུ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.rma.org.bt ནང་ལུ་གཟིགས་ནི་དང་ཡང་ཅིན་ཀླད་ཀོར་2323111དང་ཐད་ཀར་ཨང་112དེ་ལས་གློག་འཕྲིན་ཁ་བྱང་ugyenl@rma.org.bt དང་ypchoten@rma.org.bt ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ཕོ་ཆུ་མོ་ཆུ་ལྟ་བཤལ་ལས་སྡེ་གིས་སྤྱི་ཟླ་དགུ་པའི་གི་སྤྱི་ཚེས་6ལས་17ཚུན་ཉིན་གྲངས་11གི་རིང་ཕུན་ཚོགས་གླིང་ལས་བག་གྲོ་ར་ཚུན་བཱསི་དང་བག་གྲོ་ར་ལས་ལྡི་ལི་བརྒྱུད་དེ་གནམ་གྲུའི་ནང་ལུ་སྦེ་ལ་དྭགས་ཀྱི་གནས་ཁྱད་པར་ཅན་ཁྲི་བཟང་ལྷ་ཁང་དང་རྩེ་མོ་ལྷ་ཁང་ལ་སོགས་པ་ཚུ་མཇལ་ནི་གི་དོན་ལུ་གནས་སྐོར་འཁྱིད་ནི་ཟེར་ཨིན་མས། གནས་སྐོར་འདི་གི་ནང་གསེས་བཟའ་འཐུང་དང་སྡོད་གནས་ཚུ་ཡང་ཐི་རི་སི་ཊར་ཟ་ཁང་དང་སྐྱེལ་འདྲེན་དེ་ལས་ལྟ་བཤལ་ཉམས་མྱོང་ཅན་གྱི་ཞབས་ཏོག་ཚུ་ཡོདཔ་མ་ཚད་ས་ཁོངས་འདི་ནང་གནས་སྐོར་འགྱོ་བའི་གི་སྐབས་སྟབས་བདེ་ཏོག་ཏོ་སྦེ་སྣུམ་འཁོར་ཊོ་ཡོ་ཊ་ཨི་ནོ་ཝ་ཡོདཔ་ལས་མཇལ་འདོད་ཡོད་མི་འབྲུག་མི་ཚུ་གིས་77328235ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ཐིམ་ཕུག་བདེ་ཆེན་ཆོས་གླིང་གི་ས་གནས་རྒྱ་གར་གོང་མའི་ལྷ་ཁང་ནང་ལུ་སྦེ་ ལོ་ལྟར་གནང་སྲོལ་ཡོད་པའི་བདེ་ཆེན་ཞིང་སྒྲུབ་དེ་སྤྱི་ཟླ་8པའི་སྤྱི་ཚེས་25ལས་29། རང་ཟླ་7པའི་ཚེས་13ལས་16ཚུན་ཉིན་གྲངས་བཞིའི་རིང་ལུ་གནང་ནི་ཨིནམ་ལས་དད་ཅན་ཡོངས་བཅའ་མར་གཏོགས་ནིའི་དོན་ལུ་1792-2043དང་773-357ནང་ལུ་འབྲེལ་བ་འཐབ་གནང་ཟེར་ཞུ་བ་འབདཝ་ཨིན་མས། ཡ། ངེའི་སྨན་ལེན་ནི་གི་ཡི་གུ་འདི་འབག་འོངམ་བརྗེད་སོ་ནུག་ཏེ། ཨ་ནི་སྨན་འདི་ཞུ་གེ་ལགས། ཝའི། ད་རེས་ནངས་སྨན་ཉོ་ཚར་བ་ཐོན་སོང་སྟེ་སྨོ། ཏེ་ཁྱོད་ནངས་སྨན་གྱི་ཚོང་ཁང་ནང་ལུ་བཞེས་སྒོ་འཚོལ་བ་ཨིན་ན། ག་ཅི་སླབ་ཨིན་ན། ཝའི། ཏེ་ཏེ་མེན་ཏེ། ང་ཡང་ཨ་ནི་སྨན་འདི་དགོ་ནི་སྦེ་ཨིན་ས། ང་ལུ་ཅིག་ཞུ་ན་མེན་ལགས། ཨ་ནི་འདི་ཟེར་མི་ཨེན་ཊི་བའི་ཡོ་ཊིཀསི་ཨིན། ཨེན་ཊི་བའི་ཡོ་ཊིཀསི་ཟེར་མི་འདི་ནད་འབུ་བེག་ཊི་རི་ཡ་ལས་ཐོབ་པའི་ནད་གཞི་ཚུ་དྲག་ནིའི་དོན་ལུ་བྱིན་མི་སྨན་ཚུ་ལུ་སླབ་ཨིན། ཏེ་འདི་གི་དོན་ལུ་སྨན་ཡིག་དགོ། སྨན་ཡིག་ཞུ་གེ་ལགས། ཡ། ཡི་གུ་འདི་འབག་མ་འོང་སྟེ། སྨན་འདི་མེད་རུང་བཏུབ་པས་མེན་ན་ཏེ། སྨན་ཡིག་འདི་དགོ་ར་དགོ་ལགས། ཨིན་ཝའི། ང་བཅས་ར་སྨན་དང་འབྲེལ་ལཱ་ག་ཅི་ར་འབད་རུང་ང་བཅས་རའི་འབྲུག་རྒྱལ་ཁབ་ཀྱི་སྨན་གྱི་བཅའ་ཁྲིམས་2003ཅན་མ་དང་འཁྲིལ་དགོ་པས་ཏེ། ཏེ་ང་ཧེ་མ་ཡང་སྨན་ཨ་ནི་ཟ་སྟེ་སྦེ་དྲག་དྲགཔ་ཨིན་ཏེ། ད་རུང་ཧེ་མ་བཟུམ་སྦེ་ར་ན་འོང་མས་ཟེར། ཏེ་ཨ་རྟག་ར་སྨན་དེ་ཟ་ཡི་ཏེ་དེ་ལུ་སྨན་ཡིག་དགོཔ་ཅིག་འདི་མིན་ནུག་མེན་ན་ཏེ། སྨན་ཡིག་འདི་དགོ་ར་དགོ་ལགས། ག་དེ་ཅིག་སྦེ་ཨེན་ཊི་བའི་ཡོ་ཊིཀསི་སྨན་རིགས་ཚུ་དྲུང་འཚོའི་བཀའ་རྒྱ་ཡང་ན་སྨན་ཡིག་མེད་པར་དེ་ལས་སྨན་ཚངམ་སྦེ་མ་ཟ་བ་ཅིན་ཨེན་ཊི་བའི་ཡོ་ཊིཀསི་གི་སྨན་རིགས་ཚུ་ལུ་ཨེན་ཊི་མའི་ཀོ་རོ་བཱལ་རེ་ཛིས་ཊེནསི་ཟེར་འབྱུང་ནི་ཡོདཔ་ལས་སྨན་འདི་གིས་ནུས་ཤུགས་ག་ནི་ཡང་མེད་པར་ནད་གཞི་ཆུང་ཀུ་ཅིག་ཨིན་རུང་དྲག་མ་བཏུབ་པར་ཡུན་རིངམོ་སྦེ་སྡོད་དེ་འཆི་རྐྱེན་འབྱུང་ནི་གི་ཉེན་ཁ་ཡོདཔ་ཨིན། དེ་ལས་ཨེན་ཊི་བའི་ཡོ་ཊིཀསི་སྨན་རིགས་ཚུ་དྲུང་འཚོ་གི་ཁ་སྐད་བསླབ་བྱ་མེད་པར་རང་གིས་ག་མནོ་སྦེ་ཟ་བ་ཅིན་ནད་གཞི་མགྱོགས་པ་དང་མ་འཛིན་པར་སྨན་བཅོས་འབད་ནི་ལུ་གདོང་ལེན་འབྱུང་ནི་དང་སྨན་ལས་བརྟེན་པའི་གནོད་ཉེན་adverse drug reaction ཚུ་འབྱུང་ནི་དེ་ལས་སྨན་ལོག་སྤྱོད་འབད་ནི་གི་ཉེན་ཁ་ཡོདཔ་ཨིན། ཝ། ང་གིས་དེ་སྦེ་ཉེན་ཁ་ཡོདཔ་ཤེས་ར་མ་ཤེས་ཏེ། ང་བཅས་ར་འབྲུག་མི་ག་ར་འབད་དེ་འབད་རུང་སྨན་ཨེན་ཊི་བའི་ཡོ་ཊིཀསི་ཟེར་མི་འདི་ཉོཝ་ད་སྨན་ཡིག་འདི་ངེས་པར་དུ་དགོཔ་ཁག་ཆེ་མས། ཨིན་ཝ་རོགས་ཏོག་ཏོ་རྒྱུ་མཚན་གྱིས་སླབ་མི་འདི་བདེན་ར་བདེན་ཏེ། སྤ་རོ་རིན་སྤུངས་རྫོང་གི་ལྟག་ལུ་ག་ནི་བ་མཐོང་གསལ་ཆེ་བའི་སྒང་ཏོ་ཅིག་གུ་རང་ལུགས་སྔར་སྲོལ་བཟང་པོའི་བཟོ་བཀོད་ཕྱི་ལས་ཞི་བའི་རང་བཞིན་དང་ནང་ན་ནོར་བུ་གི་བཀོད་པ་སྦེ་ཡོད་མི་འདི་སྤ་རོ་ལྟ་རྫོང་ཨིན། ལྟ་རྫོང་འདི་དཔོན་སློབ་དང་པ་བསྟན་འཛིན་འབྲུག་སྒྲ་གིས་སྤྱི་ལོ་1649ལུ་ཕྱིའི་དམག་ལས་སྲུང་སྐྱོབ་འབད་ནི་གི་དོན་ལུ་བཞེངས་ཏེ་ཡོདཔ་ད་སྤྱི་ལོ་1968ལུ་མི་དབང་འབྲུག་རྒྱལ་གསུམ་པ་མཆོག་གིས་འབྲུག་རྒྱལ་ཡོངས་འགྲེམས་སྟོན་ཁང་སྦེ་གཞི་བཙུགས་གནང་ནུག། ད་རེས་འབྲུག་རྒྱལ་ཡོངས་འགྲེམས་སྟོན་ཁང་འདི་ནང་ན་ཐོག་ཚད་བདུན་ཡོདཔ་ད་འདི་ནང་ལུ་འབྲུག་གི་རྒྱལ་རབས་ནང་ཚུད་པའི་ཅ་རྙིང་གངས་ཅན་གྱི་རིགས་3000ལྷགཔ་ཅིག་ཡོདཔ་ལས་མི་མང་གིས་ཕྱག་འཚལ་སའི་རྟེན་ཅིག་སྦེ་བརྩི་མཐོང་བསྐྱེད་དོ་ཡོདཔ་ཨིན། འབྲུག་རྒྱང་བསྒྲགས་ཀྱི་རྒྱང་མཐོང་གི་ལས་རིམ་གཟིགས་བཞུགས་མི་ག་ར་ལུ་ལེགས་སྨོན་གྱི་སྐུ་གཟུགས་བཟང་པོ་ཟེར་ཞུ་ནི་དང་གཅིག་ཁར་རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་ཞུ་གེ། དང་པ་ར་གནས་ཚུལ་གཙོ་དོན། མི་སེར་དམངས་གཙོ་ཚོགས་པ་གིས་གསོ་བའི་བློན་པོ་རྟ་མགྲིན་དབང་ཕྱུག་དེ་རྒྱལ་ཡོངས་ཚོགས་འདུའི་ཚོགས་དཔོན་གྱི་འདེམས་ངོ་སྦེ་བཏོན་ཏེ་འདུག། བྱང་ཆུབ་མཆོད་རྟེན་108བཞེངས་ནི་གི་ལས་འགུལ་གྱི་དོན་ལུ་ནང་འཁོད་ལས་ཞལ་འདེབས་བསྡུ་ནི་འདི་ཏེ་གཟའ་སྤེན་གྱི་ཚེས་ལས་ཏེ་མཇུག་བསྡུ་དོ་ཡོད་རུང་རྒྱལ་སྤྱིའི་ཞལ་འདེབས་ཚུ་འཕྲོ་མཐུད་དེ་ར་ངོས་ལེན་འབད་ནི་ཨིན་པས། སྐྱེས་ལོ་20མན་ཆད་འབད་མི་འབྲུག་པའི་རྐང་རྩེད་སྡེ་ཚན་འདི་AFC ཀབ་ཀྱི་གོ་སྐབས་རྩེད་འགྲན་གྱི་དོན་ལས་གྲ་སྒྲིག་ཚུ་འབད་བའི་སྒང་འདུག། ད་གནས་ཚུལ་ཁ་གསལ། མི་སེར་དམངས་གཙོ་ཚོགས་པ་གིས་ཏེ་གསོ་བའི་བློན་པོ་རྟ་མགྲིན་དབང་ཕྱུག་དེ་རྒྱལ་ཡོངས་ཚོགས་འདུའི་ཚོགས་དཔོན་གྱི་འདེམས་ངོ་སྦེ་བཏོན་ཏེ་འདུག། ཏེ་ཚོགས་པ་འདི་གིས་ད་རེས་གནས་ཚུལ་གསར་བཏོན་ཅིག་བཏང་མི་དང་འཁྲིལཝ་ད་ལུ་ཏེ་བཙག་འཐུ་གི་དོན་ལས་འདེམས་ངོ་གི་ཐོ་འདི་རྩ་ཁྲིམས་ཆེན་མོའི་དགོངས་དོན་དང་ཏེ་རྒྱལ་ཡོངས་ཚོགས་འདུའི་བཅའ་ཁྲིམས་ཏེ་དེ་ལས་འབྲུག་གི་རྒྱལ་ཡོངས་ཚོགས་འདུའི་བྱ་བའི་སྣོད་ཆས་དང་འཁྲིལ་ཏེ་སྦེ་གཞུང་འབྲེལ་དུ་རྒྱལ་ཡོངས་ཚོགས་འདུ་ལུ་ཕུལ་འོང་ཟེར་མས། ཏེ་ཧེ་མའི་ཚོགས་དཔོན་ལུང་བསྟན་རྡོ་རྗེ་འདི་གཙུག་སྡེའི་ཁེ་ཕན་གྱི་དོན་ལས་ཏེ་འགོ་ཁྲིདཔ་གི་འགྱུར་བཅོས་འབད་དགོཔ་འདི་ཁག་ཆེཝ་སྦེ་ར་མཐོང་ཅི་ཟེར་གསུངས་ཏེ་ཚོགས་དཔོན་གྱི་གོ་གནས་ལས་ཏེ་དགོངསམ་ཞུ་ཡོདཔ་ཨིན་མས། དགེ་རི་ཕུག་དྲན་ཤེས་ཁྲོམ་ཁ་ལུ་ཏེ་བྱང་ཆུབ་མཆོད་རྟེན་108བཞེངས་ནི་གི་ལས་འགུལ་གྱི་དོན་ལུ་འབྲུག་མི་ཚུ་ལས་ཞལ་འདེབས་བསྡུ་ནི་གི་ལས་རིམ་འདི་ད་རེས་ཀྱི་གཟའ་སྤེནམ་གྱི་ཚེ་མཇུག་བསྡུ་ནི་ཨིན་མས། ཏེ་ད་ལྟོ་ཚུན་ཚོད་འབྲུག་མི་ཚུ་གིས་ཞལ་འདེབས་དངུལ་ཀྲམ་ས་ཡ་17ལྷགཔ་ཅིག་ཕུལ་ནུག། ཏེ་ཨིན་རུང་རྒྱལ་སྤྱིའི་གྲོགས་རམ་འབད་མི་ཚུ་ལས་ཞལ་འདེབས་ཚུ་འཕྲོ་མཐུད་དེ་ར་ངོས་ལེན་འབད་ནི་ཨིན་མས། ཧེ་མའི་ཟླཝ་ཕྱེད་དང་བཞི་གི་རིང་འབྲུག་མི་སྟོང་ཕྲག་ལས་བཅད་མི་ཚུ་གིས་བྱང་ཆུབ་མཆོད་རྟེན་108བཞེངས་ནི་གི་ལས་འགུལ་ལུ་ཞལ་འདེབས་ཚུ་ཕུལ་ཏེ་ཡོདཔ་ཨིན་མས། དེ་ཡང་ཁོང་ལ་ལུ་ཅིག་གིས་ཞལ་འདེབས་ཚུ་ཕུལ་བར་མི་ངོ་བོ་སྦེ་ལས་འགུལ་གྱི་ཡིག་ཚང་ནང་བཅར་ཡོདཔ་ད་ལ་ལུ་ཅིག་གིས་ཡོངས་འབྲེལ་གྱི་ལམ་ལུགས་ཚུ་བརྒྱུད་དེ་ཕུལ་ནུག། ཏེ་ད་ལྟོ་ཚུན་འབྲུག་རྒྱལ་ཁབ་ནང་འཁོད་ལས་ཞལ་འདེབས་དངུལ་ཀྲམ་ས་ཡ་17ལྷགཔ་ཅིག་བསྡུ་ཡོདཔ་མ་ཚད་རྒྱལ་སྤྱིའི་གྲོགས་རམ་འབད་མི་ཚུ་ལས་ཡུ་ཨེསི་ཌོ་ལར་སྟོང་ཕྲག་70དེ་ཅིག་བསྡུ་ཚུགས་ཏེ་འདུག། མི་སྟོང་ཕྲག་སྦེ་ལྷག་སྟེ་གི་སྦེ་དེ་ནང་ལུ་ལས་འགུལ་གྱི་ཡིག་ཚང་ནང་ལུ་དངོས་སུ་སྦེ་བྱོན། ལ་ལུ་གིས་དངུལ་ཁང་བརྒྱུད་དེ་གི་སྦེ་ཏེ་དེ་ནང་ལུ་ཞལ་འདེབས་ཕུལ། ཨ་ནི་གི་ལས་རིམ་འདི་ཚུ་མ་བཏུབ་བཏུབ་སྦེ་ཏེ་འགྱོ་ཡི་ཟེར་ཞུ་ནི་ལགས། དེ་ལས་བརྟེན་ཏེ་གི་སྦེ་ལས་འགུལ་གྱི་ཞི་འཇམ་དེ་མ་བཏུབ་བཏུབ་སྦེ་འགྱོ་ཡི་ཟེར་ཞུ་ནི། མི་དབང་མངའ་བདག་རིན་པོ་ཆེ་གི་ཐུགས་ཀྱི་དགོངས་བཞེད་དེ་འཛམ་གླིང་ཞི་བདེ་གི་དོན་ལུ་ཨིན་པ་ལས་བརྟེན་ཏེ་གི་སྦེ་དེ་ནང་ལུ་ཞལ་འདེབས་ཕུལ་མི་ད་ལྟོ་ཚུན་ཚོད་ཀྱི་བར་ན་འབྲུག་མི་མང་ཆེ་བ་ཅིག་གིས་དེ་ནང་ལུ་བཅའ་མར་གཏོགས་ཚར་བ་ལས་བརྟེན་ཏེ་གི་སྦེ་ང་བཅས་ཀྱིས་རྒྱལ་སྤྱི་གི་དོན་ལུ་ཏེ་འཕྲོ་མཐུད་དེ་ར་སྒོ་ཕྱེ་སྟེ་གི་སྦེ་བཞག་སྟེ་སྦེ་ཡོད་ཟེར་ཞུ་ནི་ལགས། འབྲུག་མི་གི་དོན་ལུ་ཨིནམ་འདྲཝ་ཅིག་འབད་བ་ཅིན་ང་བཅས་ཨ་ནི་བདུན་ཕྲག་གི་ནང་འཁོད་ལུ་དབྱིན་ཟླ་8པའི་གི་དབྱིན་ཚེས་21གི་ནང་འཁོད་ལུ་ཏེ་ཞལ་འདེབས་ཀྱི་ལས་རིམ་འདི་ཚུ་ག་ར་ཏེ་དེ་ནང་མཇུག་བསྡུ་དོ་ཟེར་ཞུ་ནི་ལགས། ཏེ་མི་དབང་མངའ་བདག་རིན་པོ་ཆེ་གི་ཐུགས་དགོངས་ལས་འཁྲུངས་པའི་བྱང་ཆུབ་མཆོད་རྟེན་108བཞེངས་ནི་གི་ལས་འགུལ་འདི་ཡང་དུས་ཅི་སྤྱི་ཟླ་2པའི་སྤྱི་ཚེས་21གི་ཚེ་གསལ་བསྒྲགས་གནང་ཡོདཔ་ཨིན། བྱང་ཆུབ་མཆོད་རྟེན་ཚུ་ཡང་དུས་ཅི་སྤྱི་ཟླ་11པའི་སྤྱི་ཚེས་1གི་ཚེ་ཉིནམ་དང་པའི་ནང་བཞེངས་ཚར་ནི་ཨིན་མས། ཏེ་བྱང་ཆུབ་མཆོད་རྟེན་ཚུ་བཞེངས་ཚར་བའི་སྒང་ལས་འགྲོ་བ་རིགས་དྲུག་སེམས་ཅན་ཐམས་ཅད་ཀྱི་དོན་ལུ་ཕྱག་དང་མཆོད་པ་ཕུལ་ཏེ་ཚོགས་བསགས་སྒྲིབ་སྦྱང་གི་རྟེན་ཅིག་སྦེ་འོང་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་དགེ་ལེགས་ཕུག་ལས་ཀརྨ་དབང་འདུས་དང་པ་སངས་རྡོ་རྗེ་གི་སྙན་ཞུ་འདི་པ་སངས་ཀྱིས་བསྡུ་ལེན་འབདཝ་ཨིན། ཐིམ་ཕུག་རྫོང་ཁག་དགེ་བསྙེན་རྒེད་འོག་ནང་ལུ་སངས་རྒྱས་ཤ་མུ་གི་དུས་སྟོན་འགོ་འདྲེན་འཐབ་མི་འདི་གིས་ཏེ་འབྲུག་པའི་འཚོ་བའི་གནས་སྟངས་དང་ལམ་སྲོལ་ལུ་སྤྲོ་བ་ཡོད་མི་ལྟ་བཤལཔ་ཚུ་ལུ་ཏེ་ཉམས་མྱོང་ལེགས་ཤོམ་ཚུ་བྱིན་ཚུགས་ཏེ་འདུག། ཏེ་ལོ་ལྟར་གྱི་དུས་སྟོན་འདི་འབྲུག་མི་དང་ཕྱིའི་ལྟ་བཤལཔ་གཉིས་ཆ་ར་གི་ནང་འཁོད་ལུ་ཡོངས་གྲགས་ཐོན་དོ་ཡོདཔ་ཨིན་མས། དེ་གིས་སྦེ་ཏེ་གཟའ་ཉིམ་གི་ཚེ་འགོ་འདྲེན་འཐབ་མི་དུས་ཅི་གི་དུས་སྟོན་སྒོ་འབྱེད་ཀྱི་ནང་ལུ་ལྟ་བཤལཔ་100ལྷགཔ་ཅིག་འོང་ཡོདཔ་ལས་ཏེ་ན་ཧིང་60དེ་ཅིག་འོང་མི་དང་ཕྱདཔ་ད་ལུ་ཡར་སེང་སོང་ནུག། ཏེ་ས་གནས་ཀྱི་མི་ཚུ་དང་འཁྲིལ་བ་ཅིན་ས་གོ་འདི་ནང་ལུ་ཐོ་བཀོད་འབད་དེ་ཡོད་པའི་མགྲོན་ཁྱིམ་ཚུ་བཟོ་བ་ཅིན་ཏེ་ལྟ་བཤལཔ་གི་གྱངས་ཁ་འདི་ཧེང་སྐལ་ར་ཡར་སེང་འགྱོ་ནི་མས་ཟེར་བཤད་ཅི། ལོ་ལྟར་སངས་རྒྱས་ཤ་མུ་གི་དུས་སྟོན་ལས་བརྟེན་དགེ་བསྙེན་རྒེད་འོག་ནང་མི་ལེ་ཤ་སྦེ་འཛོམས་དོ་ཡོདཔ་ལས་ས་གནས་ཀྱི་མི་སྡེ་ཚུ་ལུ་ཚོང་ལཱ་གི་གོ་སྐབས་ཅིག་སྦེ་ཐོན་ཏེ་འདུག། ཏེ་རྒྱལ་སྤྱིའི་ལྟ་བཤལཔ་ཚུ་ལུ་འབད་བ་ཅིན་དུས་སྟོན་འདི་འབྲུག་པའི་གྲོང་གསེབ་ཀྱི་ཉམས་མྱོང་ཚུ་ཐོབ་ནི་ནང་ཕན་ཐོགས་ཏེ་འདུག། དེ་ཡང་ཉིནམ་གཉིས་ཀྱི་དུས་སྟོན་ནང་ལྟ་བཤལཔ་ཚུ་གིས་ས་གནས་ཀྱི་བཞེས་སྒོ་ཚུ་བྲོཝ་མྱོང་ནི་དང་ཤ་མུ་གི་རིགས་ཚུ་བལྟ་ནི་དེ་ལས་ཚལ་མ་ནང་ལས་ཕར་བཤལ་འགྱོ་ནི་གི་གོ་སྐབས་ཚུ་ཐོབ་ཚུགས་དོ་ཡོདཔ་ཨིན་མས། ང་གིས་འབྲུག་པའི་ལམ་སྲོལ་ཚུ་གི་སྐོར་ལས་ཧ་གོ་ཚུགས་མི་འདི་སེམས་ལས་བརྗེད་མ་ཚུགས་པའི་ཉམས་མྱོང་སྦོམ་ཤོས་ཅིག་ཨིན། ཏེ་ཞབས་ཁྲའི་ལེའུ་དང་ཤ་མུ་ཚུ་བལྟ་ནི་གི་གོ་སྐབས་ཐོབ་ཡོདཔ་མ་ཚད་འཚོ་བའི་གནས་སྟངས་ཀྱི་སྐོར་ལས་ཡང་ཧ་གོ་ཚུགས་ཏེ་ཡོདཔ་ལས་དགའ་བ་ཚད་མེདཔ་ཅིག་བྱུང་ཡི། People are great. They are super polite, but the landscape. འབྲུག་པའི་མི་སེར་ཚུ་གུས་ཞབས་ཅན་དང་གཟབ་ཏོག་ཏོ་འདུག། ཏེ་ས་ཆ་ཚུ་མཛེས་ཆ་དང་ལྡན་པའི་ཁར་མཐའ་འཁོར་གནས་སྟངས་དང་བཞེས་སྒོ་ཚུ་ཡང་ཡ་མཚན་ཆེ་ཏོག་ཏོ་འདུག། ད་རེས་འབྲུག་ལུ་འོང་ཚུགས་མི་ལུ་གནམ་མེད་ས་མེད་སེམས་དགའ་ཡོདཔ་ལས་ནཱ་ལུ་འོང་ནི་གི་དང་འདོད་ཡོད་མི་ཚུ་ལུ་ཡང་100%སྦེ་ར་རྒྱབ་སྣོན་འབད་ནི་ཨིན། ཏེ་ལམ་སྲོལ་དང་བཞེས་སྒོ་གི་ཉམས་མྱོང་ཚུ་ཐོབ་དགོ་པ་ཅིན་སངས་རྒྱས་ཤ་མུ་གི་དུས་སྟོན་འདི་སྤྲོ་བ་ཆེ་ཏོག་ཏོ་ཅིག་འདུག། དེ་གིས་སྦེ་དུས་སྟོན་ནང་འོང་པ་ཅིན་སྤྲོ་བ་སྦོམ་འདུག་ཟེར་སླབ་ནི་ཨིན། To visit the festival because you're going to have a great moment here. ཏེ་ལྟ་བཤལཔ་ཡར་སེང་འགྱོ་མི་ལས་བརྟེན་མི་སྡེ་ནང་ཕན་ཐོགས་ནི་འགོ་བཙུགས་ཏེ་འདུག། ལྟ་བཤལ་གྱི་སྡེ་ཚན་འདི་འབད་རུང་གནམ་མེད་ས་མེད་ཡར་སེང་འགྱོ་ཡོད་ཟེར་ཞུ་ནི་ལགས། ད་སྔོན་མ་འབད་བ་ཅིན་ཏེ་ཕཱརམ་ཧའུསི་ལུ་ཨ་ནི་བཟུམ་ནང་ལུ་མགྱོནམ་དེ་མེད་ཐོན་ནི་མེད། ཏེ་ལཱ་བདའ་ཆོག་མི་མ་གཏོགས་ཅིག། ད་ད་རེས་ནངས་པ་བཟུམ་ཅིག་འབད་བ་ཅིན་རི་བཤལ་ཤ་མུ་འཐུ་ནི་དེ་ལས་ལོག་ནཱ་ལོག་དེ་ལས་ཕཱརམ་ཧའུསི་ནང་ལུ་ཕར་ལུ་སྡོད་སྦེ་སྦེ་བཞེས་སྒོ་ཁོང་ར་གིས་འབད་སྦེ་སྦེ་ཨ་ནི་སྦེ་ཟ་མི་ཡང་ཐོན་ནི་འདུག་ཟེར་ཞུ་ནི་ལགས། ཨིན་རུང་ལྟ་བཤལཔ་ཚུ་སྡོད་སའི་ས་གོ་མེད་མི་ལུ་བརྟེན་གདོང་ལེན་བྱུང་དོ་ཡོདཔ་ཨིན་མས། ད་ཧེ་མ་འབད་བ་ཅིན་འདི་ལྟ་བཤལ་པ་གནམ་མེད་ས་མེད་འདི་འོང་སྟེ་འོང་མས་ལགས། ཏེ་ཤ་མོ་གི་དུས་སྟོན་གྱི་སྐབས་ལུ་ཏེ་དེ་འབདཝ་ད་དུས་ཅི་བཟུམ་ཅིག་དུས་ཅི་འདི་མངམ་ར་འོང་ཡི་ཟེར་ཞུ་དོ་ལགས། ཏེ་ཨ་ནི་འབདཝ་ད་ལུ་ད་ལྟ་བཤལ་པ་ལ་ལུ་ཏེ་རུང་ཕྱི་རུ་ནཱ་ང་བཅས་ར་གི་ཨ་ནི་ཅིག་ཧོམ་སི་ཊེ་ཟེར་སླབ་མས་པ་ལགས། ཨ་ནི་འདི་ཚུ་ནང་སྡོད་ནི་གི་སྤྲོ་བ་འདུག། ཨ་ནི་འབད་དེ་འབདཝ་ད་ལུ་ང་བཅས་ཀྱི་གལ་གནད་རྒེད་འོག་ནང་ལུ་ང་བཅས་ཕཱམ་ཧའུསི་རེ་ཇིས་ཊར་འབད་འབདཝ་མིན་འདུག་པ་ལགས། ཨ་ནི་འབད་ནི་འདི་གིས་ད་མགྱོནམ་འདི་ཚུ་ལུ་སྟབས་མ་བདེཝ་ཅིག་ཏེ་ཨ་ནི་འདུག་ཟེར་ཞུ་དོ་ལགས། ཏེ་རྒེད་འོག་དང་འཁྲིལཝ་ད་སྡོད་སའི་ས་གོ་ཚུ་བཟོ་ནི་དང་འཁོར་ལམ་གྱི་གནས་སྟངས་ཡར་དྲག་བཏང་ནི་དེ་ལས་གཞན་མི་ལྟ་བཤལ་དང་འབྲེལ་བའི་མཐུན་རྐྱེན་ཚུ་གཞི་བཙུགས་འབད་བ་ཅིན་ལྟ་བཤལཔ་མང་སུ་སྦེ་འོང་ནི་ནང་ཕན་ཐོགས་ནི་མས་ཟེར་བཤད་ཅི། ང་བཅས་ཀྱི་ལྟ་བཤལ་འདི་ཏེ་ད་ལོ་གཅིག་ལས་ལོ་གཅིག་མངམ་སྦེ་བཟོ་ནི་གི་འཆར་གཞི་འདི་ག་ཅི་ཡོད་ཟེར་བ་ཅིན་ང་བཅས་རའི་གི་ནཱ་ལུ་གཡུས་ཁ་ལུ་ཏེ་དང་ཕུ་གི་ཡོད་པའི་གི་གནས་རྩ་ཆེ་ཏོག་ཏོ། དེ་ལས་ང་བཅས་རའི་ནཱ་ལས་འབད་བ་ཅིན་དར་དཀར་ལ་ཏེ་མཚོ་108ཡོད་ཟེར་ཏེ་གཏམ་དཔེ་དང་དེ་སྦེ་སླབ་སྲོལ་ཡོད་ཟེར་ཞུ་ནི་ལགས། ཨ་ནི་འབདཝ་ད་ལུ་ནཱ་ལས་བྱོན་སའི་གི་ཁོང་ཏེ་ནཱ་ག་རི་ནང་ལྷོདཔ་འོང་། ནཱ་ལས་སྦེ་ཡར་ད་བྱོནམ་ད་ལུ་ཏེ་ནཱ་ལུ་ཞག་རེ་ཉལ་དགོ་རུང་ཏེ་དེ་ལས་འདི་ནང་ལུ་ད་ཆུ་རེ་སྦང་དགོ་པས་ཟེར་རུང་ཆུ་སྦང་སའི་ས་གོ་ཏེ་ཨ་ནི་བཟུམ་སྦེ་ཧེ་མ་ལས་བཟོ་སྟེ་ཡོད། ད་ཅི་ཁ་ལུ་ཏེ་ལོ་རྒྱུས་སླབ་སྟེ་ར་ཡོད། ད་ཨ་ནི་ལས་ལྷགཔ་སྦེ་བཟོ་ཚུགས་པའི་གི་རེ་བ་ཏེ་དཔལ་འབྱོར་འདི་ཏེ་གནམ་མེད་ས་མེད་གོང་འཕེལ་བཏང་ཚུགས་པའི་གི་རེ་བ་དང་རེ་ཆེ་འདི་ཏེ་བསྐྱེདཔ་སྟེ་ཡོད་ཟེར། མགྱོནམ་ལ་ལུ་ཏེ་ད་རིས་ཕར་འགྱོ་ད་རིས་ཀྱི་དུས་སྟོན་གྱི་ལས་རིམ་འདི་ནང་བཅའ་མར་གཏོགས། དོ་རུང་ཉིནམ་གཉིས་པ་གི་དོན་ལས་དོ་རུང་ཕར་སྤ་རོ་དང་ཐིམ་ཕུག་འགྱོ་སྦེ་དོ་རུང་ནངས་པ་དེ་ནངས་པ་ལོག་འོང་དགོ་པས་པ་ལགས། ཨ་ནི་འབདཝ་ད་ལུ་ཡར་མར་འགྲོ་འགྲུལ་འབདཝ་ད་དཀའ་ངལ་འདུག་ལགས། ཨ་ནི་འདི་ཚུ་ལུ་སྟབས་བདེ་ཏོག་ཏོ་བཟོ་ནི་གི་དོན་ལུ་ཏེ་ད་ང་བཅས་ནཱ་ཕཱམ་ཧའུསི་ཅིག་ཡོད་པ་ཅིན་ཟེར་ལགས། ཏེ་ལྟ་བཤལཔ་ཡར་སེང་འགྱོ་མི་ལུ་བལྟ་བ་ཅིན་རྒྱལ་གཉེར་རྒེད་འོག་འདི་ཤ་མུ་དང་ལམ་སྲོལ་དེ་ལས་རང་བཞིན་དང་མཐུན་པའི་ལྟ་བཤལ་གྱི་ས་གོ་ཅིག་ལུ་འགྱུར་ནི་གི་འོས་འབབ་ཡོདཔ་ཨིན་མས། དེ་དང་གཅིག་ཁར་སངས་རྒྱས་ཤ་མུ་གི་དུས་སྟོན་འདི་ཡང་ཡོངས་གྲགས་ཐོན་དོ་ཡོད་མི་དང་བསྟུན་མི་སྡེ་ནང་མགྱོན་ཁྱིམ་དང་ལྟ་བཤལ་གྱི་གཞི་རྟེན་མཐུན་རྐྱེན་ཚུ་བཙུགས་མི་འདི་གིས་ལྟ་བཤལཔ་ཚུ་དུས་ཡུན་མང་སུ་ཅིག་སྡོད་དེ་མི་སྡེ་དཔལ་འབྱོར་གོང་འཕེལ་བཏང་ནི་ནང་ཕན་ཐོགས་པའི་རེ་བ་བསྐྱེདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀརྨ་དབང་འདུས་ཀྱི་སྙན་ཞུ་འདི་པ་སངས་ཀྱིས་བསྡུ་ལེན་འབདཝ་ཨིན། བསམ་གྲུབ་ལྗོངས་མཁར་ལུ་བསམ་གྲུབ་ཆོས་གླིང་ཁྲོམ་འདི་གོང་འཕེལ་འགྱོ་དོ་ཡོད་རུང་ཏེ་འཁོར་ལམ་ཚུ་ཧོ་ཀ་ཚུ་འཐེན་ཏེ་གནས་སྟངས་སྐྱོ་སུ་ཐལ་ཏེ་ཡོདཔ་ཨིན་མས། ཏེ་ལམ་གྱི་གནས་སྟངས་ལས་བརྟེན་ཏེ་སྦེ་རྒྱུན་འགྲུལ་འཐབ་མི་ཚུ་ལུ་སྟབས་མ་བདེཝ་ཚུ་ཐོན་དོ་ཡོདཔ་མ་ཚད་ཁྲོམ་ཁ་ལུ་ཏེ་སྡོད་མི་ཚུ་གིས་ཡང་ཁོང་གི་ཚོང་ལཱ་ལུ་ཐོ་ཕོག་དོ་ཡོདཔ་ལས་དུས་ཚོད་ཁར་ཉམས་བཅོས་འབད་དགོཔ་འདུག་ཟེར་བཤད་ཅི། བསམ་གྲུབ་ཆོས་གླིང་ཁྲོམ་ནང་འཁོད་ལུ་འཁོར་ལམ་ཀི་ལོ་མི་ཊར་200དེ་ཅིག་གནས་སྟངས་སྐྱོ་དྲགས་སྦེ་ར་ལུས་ཏེ་ལོ་བཞི་དེ་ཅིག་ལང་ནུག། མ་གཞི་འཁོར་ལམ་འདི་ཁྲོམ་གསརཔ་དང་ཚོད་བསྲེ་ཁྲོམ་ཁར་འགྱོ་སའི་འཁོར་ལམ་གཙོ་བོ་ཅིག་ཨིན་རུང་ལམ་བདའ་སྟེ་ཧ་ཀ་ཧོ་ཀ་ཚུ་གིས་གང་སྟེ་ཡོདཔ་ཨིན་མས། དེ་གིས་སྦེ་མི་དང་སྣུམ་འཁོར་རྒྱུན་འགྲུལ་འཐབ་མི་ཚུ་ལུ་ལཱ་ཁག་བཏང་དོ་ཡོདཔ་སྦེ་བཤད་ཅི། དེ་བཟུམ་སྦེ་ས་གནས་ནང་སྡོད་མི་ཚུ་གིས་ཡང་ཁྲོམ་གོང་འཕེལ་འགྱོ་མི་དང་སྣུམ་འཁོར་གྱི་གྱངས་ཁ་ཡར་སེང་འགྱོ་མི་ལུ་བརྟེན་ལམ་ཚུ་ཉམས་བཅོས་འབད་དགོཔ་འདུག་ཟེར་ཨིན་མས། ལམ་འདི་ལེགས་ཤོམ་མེད་པར་ལོ་ཧ་ལམ་ཅིག་སོང་ཡི། ལམ་འདི་ག་ཅི་སྦེ་ཉམས་བཅོས་མ་འབདཝ་ཨིན་ན་དང་ཉམས་བཅོས་འབད་ནི་གི་འཆར་གཞི་ག་དེ་སྦེ་ཡོདཔ་ཨིན་ན་ང་བཅས་ཀྱིས་མི་ཤེས་པས། साह्रो पर्दैछ। बजार आउनु ओर्नु, सब्जी बजार। ལམ་འདི་བདའ་སྟེ་ཁྲོམ་དང་ཚོད་བསྲེ་ཁྲོམ་ཁར་འགྱོ་ནི་འདི་ལཱ་ཁག་འདུག། ཏེ་ཆརཔ་རྐྱབ་པའི་སྐབས་ལུ་འདམ་གྱིས་ཧེང་སྐལ་ར་ལཱ་ཁག་བཏངམ་མས། अनि साह्रो पर्दैछ यहाँ आउनु। यताको ड्रेनेज पनि छैन, वटरको ड्रेनेजको पानी पनि यता। འཁོར་ལམ་བདའ་སྟེ་ཆུ་གཡུར་བ་ཚུ་མེདཔ་ལས་ཧ་ཀ་ཧོ་ཀ་ག་ར་ཆུ་གིས་གང་སྟེ་སྣུམ་འཁོར་ཆུང་ཀུ་ཚུ་ཐལ་བ་ལཱ་ཁག་བཏངམ་མས། ཏེ་རྒྱུན་ལྡན་ཐལཝ་གིས་འབད་ར་མི་ཚུགས་པས། धुलोले सक्दैन। ཏེ་རྫོང་ཁག་བདག་སྐྱོང་གིས་འཕྲལ་ར་བཙོག་གཡུར་བཏོན་ནི་གི་འཆར་གཞི་ཡོདཔ་ལས་ད་ལྟོ་ལམ་མེདཔ་བཏང་ནུག་འདི་ཉམས་བཅོས་མ་འབད་བར་བཞག་ཡི་ཟེར་ཨིན་མས། ཨིན་རུང་བཙོག་གཡུར་བཏོན་ཚར་བའི་ཤུལ་ལུ་ལམ་བཅོ་ཁ་རྐྱབ་ནི་སྦེ་ཡོད་ཟེར་ཨིན་མས། བསམ་གྲུབ་ལྗོངས་མཁར་ལས་ཀུན་ལེགས་དབང་ཕྱུག་གི་གནས་ཚུལ་འདི་ཀུན་བཟང་ཡེ་ཤེས་ཀྱིས་སྙན་ཞུ་ཕུལཝ་ཨིན། མི་མང་ཤོས་ཅིག་གིས་ར་ཆུ་ཁ་ལས་སྐྱེས་ལོ་24ལང་མི་ཐུབ་བསྟན་སྙན་གྲགས་འདི་ཏེ་འབྲུག་སྒྲ་ཟེར་མི་ཞབས་ཁྲ་འཐེན་ནི་གི་འགྲན་བསྡུར་ནང་ལས་རྒྱལ་ཁ་ཐོབ་སྟེ་ཏེ་ད་རེས་འགོ་དང་པ་འགོ་འདྲེན་འཐབ་མི་Eurovision Song Contest Asia ཟེར་མི་འགྲན་བསྡུར་ནང་ལུ་ཏེ་འབྲུག་གི་ཧོངས་ལས་དོ་འགྲན་འབད་མི་ཅིག་ཨིནམ་སྦེ་ངོ་ཤེས་དོ་ཡོདཔ་ཨིན་མས། ཨིན་རུང་ཏེ་ཁོ་གིས་ཞབས་ཁྲ་ཚུ་འཐེན་ནི་འདི་ཧེ་མ་ལས་ར་འགོ་བཙུགས་ནུག། དེ་ཡང་ཏེ་ཁོ་ར་ལོ་4ལང་པའི་སྒང་ལས་ར་སྙན་ཆ་གི་ཊར་འདི་དཀྲོག་ནི་འགོ་བཙུགས་ཡོདཔ་ཨིན་མས། ཏེ་སྙན་ཆ་ལས་བརྟེན་ཏེ་གོ་སྐབས་ཚུ་ཚད་གཅིག་ལས་བརྒལ་མེད་རུང་ཏེ་ཁོ་གི་སེམས་ཀྱི་གཏིང་ལས་ར་སྤྲོ་བ་སྐྱེ་མི་ལུ་བལྟ་སྟེ་གཞན་མི་ཚུ་ལུ་ཡང་སེམས་ཤུགས་བྱིན་ཚུགས་པའི་རེ་བ་འདུག། ཐུབ་བསྟན་སྙན་གྲགས་ཀྱི་ཨའི་གིས་སླབ་མིའི་ནང་མོ་རའི་བུ་འདི་ཆུང་ཀུའི་སྒང་ལས་ར་སྙན་ཆ་དང་ཞབས་ཁྲ་ཚུ་ལུ་སྤྲོ་བ་སྐྱེ་ནི་ཡོད་རུང་ཤུལ་ལས་སྦོམ་ཐལ་བའི་སྐབས་ཞབས་ཁྲ་དང་སྙན་ཆ་ལུ་སྤྲོ་བ་སྐྱེ་དོ་འོང་མནོ་བའི་རེ་བ་མ་བསྐྱེད་ཟེར་ཨིན་མས། ཆུང་ཀུ་སྦེ་སྡོདཔ་ད་ལུ་འདི་ཁོ་འདི་ཨ་ནི་ཌམ་གླིང་དང་ཨ་ནི་དཀྲོག་སྟེ་ར་སྡོད་འོང་། 4 ཡརསི་ནང་ཁོང་གིས་ཤེས་པས་པ་ཏེ་ག་ཅི་འབད་ནི་ཨིན་ན། ཌམ་ལིང་འདི་ཚུ་དཀྲོག་སྦེ་ཏེ་ཌམ་ལིང་དཀྲོག་སྦེ་ཞབས་ཁྲ་འཐེན་འཐེནམ་གི་བི་ཌིའོ་ཏེ་འདི་སྒང་ལས་ང་བཅས་བི་ཌིའོ་བཟོ་ནི་གི་ཡང་ཅིག་རེ་ར་མིན་འདུག། ཏེ་ཨ་ནི་པར་ཆུང་ཀུ་ཅིག་འདི་བཏབ་སྟེ་ཡོད་ལགས། ཏེ་མིའུ་ཟིག་ནང་འདི་ཨ་ནི་ཏེ་ཁོང་མིའུ་ཟིག་ནང་དགའ་ནི་མས་ཟེར་ཏེ་ང་གིས་འདི་མ་མནོ་ལགས་འདི་སྒང་ལུ་འདུག། ཏེ་ཐུབ་བསྟན་འདི་ཐིམ་ཕུག་རྒྱལ་འཛིན་མཐོ་རིམ་སློབ་གྲྭ་ནང་ཤེས་ཡོན་སྦྱང་པའི་ནམ་དུས་ལུ་ཞབས་ཁྲ་དང་སྙན་ཆ་ལུ་ཧེང་སྐལ་ར་སྤྲོ་བ་བསྐྱེད་ནི་འགོ་བཙུགས་ནུག། ཨིན་རུང་ཨའི་གིས་བཤད་མི་ནང་ཞབས་ཁྲ་དང་སྙན་ཆ་ལས་བརྟེན་འཚོ་བ་སྐྱོང་ཚུགས་པ་ལུ་ལཱ་ཁག་བཏང་ནི་ཨིནམ་ལས་རྒྱབ་སྐྱོར་མ་བྱིན་ཟེར་ཨིན་མས། ཏེ་དཔེ་ཆ་རེ་ལྟ་ཏེ་དཔེ་ཆ་ལྟ་སྦེ་ནཱ་ཨར་ཊིསཊ་ནང་ལྷོད་ཞིནམ་ལས་ཏེ་ཁོ་མིའུ་ཟིག་ནང་དགའ་ཡི་ཟེར་ཏེ་ལགས་ཨ་ནི་ལས་པྲེཀ་ཊིསི་རྐྱབ་སྡོད་པ་ཁོ་ར། ཏེ་ང་གིས་འདི་མ་ཤེས། ཏེ་ཡང་ང་གིས་མི་ཤེས་པས་ལགས། ཏེ་ང་གིས་འདི་སླབ་ཅི། ད་ཞབས་ཁྲ་ལུ་འདི་ང་གིས་འདི་རྒྱབ་སྐྱོར་འདི་བྱིན་མི་ཚུགས། ག་ཅི་སྨོ་ཟེར་སླབ་པ་ཅིན་ད་ལོ་ང་བཅས་ནཱ་ལུ་འདི་མིན་འདུག་པ། ཏེ་ཞབས་ཁྲ་གི་ད་མི་རློབས་ཆུང་ཀུ་སྦེ་ཏེ་མི་ཤེས་པས་ག་ཅི་ཡང་། ད་ཨ་ནི་སྦེ་སླབ་ཅི། ད་ཁྱོད་ར་ལཱ་ར་འབད་བ་ཅིན་མི་དྲག་ག་ཟེར་སླབ་ཅི། ཏེ་ར་ཁོ་ར་གནམ་མེད་ས་མེད་དབུགས་སྐམ་སྟེ། ཨིན་རུང་ཐུབ་བསྟན་གྱི་དོན་ལུ་འབད་བ་ཅིན་ཞབས་ཁྲ་དང་སྙན་ཆ་འདི་སྤྲོ་བའི་དོན་ལུ་རྐྱངམ་ཅིག་མེན་པར་མི་ཚེ་གནས་སྟངས་ཅིག་ལུ་འགྱུར་ཏེ་འདུག། ང་འདི་ཆུང་སྒང་ལས་ར་ཕུན་ཚོགས་གླིང་ལུ་སྡོད། ཏེ་ང་སྦོམ་ཡང་མར་སྦོམ་ཨིན་ལགས། ཏེ་དེ་ལས་ང་ལོ་19འགྱོཝ་ད་འབདན་དེ་ལས་ང་ནཱ་ཐིམ་ཕུག་ལུ་འོང་ཡི་ལགས། དཔེ་ཆ་ལྟ་ནི་སྦེ་དེ་ལས་ང་ཞབས་ཁྲ་ཡང་འཐེན་ནི་སྦེ་འོང་ཡི་ལགས། ཏེ་བཟའ་ཚང་གི་ཁ་ཐུག་ལས་འབད་བ་ཅིན་ཁོ་ར་ལཱ་གཡོག་ཅིག་འཚོལ་དགོཔ་སྦེ་ཨིནམ་ལས་ཁོ་གིས་ཞབས་ཁྲ་དང་སྙན་ཆ་ལུ་སྤྲོ་བ་བསྐྱེད་མི་གི་ཐད་ཁར་ལཱ་ཁག་ཅན་གྱི་གདམ་ཁ་ཅིག་སྦེ་ཐོན་ཏེ་འདུག། ཨིན་རུང་ད་རེས་ཁོ་གི་དོན་ལུ་ཞབས་ཁྲ་དང་སྙན་ཆ་འདི་ཚོར་སྣང་ཚུ་བཤད་ས་ཅིག་སྦེ་ཐོན་ཏེ་འདུག། ངེའི་འདི་ནི་སེམས་ཁར་མནོ་མི་གཏམ་འདི་ཚུ་འདི་ང་གིས་ནི་ཕྱི་ཁར་སླབ་མི་ཚུགས་པས་ལགས། ཏེ་འདི་སླབ་མ་ཚུགསཔ་ད་ང་གིས་ནི་ཡི་གུ་གི་ཐོག་ལས་བྲིས་བཞག་པས། ཏེ་ང་འདི་གནམ་མེད་ས་མེད་སེམས་ཁར་བསྡམས་བཞག་མི་འདི་ཨིན་མས། ཏེ་ཨ་ནི་སེམས་ཁར་བསྡམས་བཞག་ད་ལུ་ཁྲིད་ཁར་འབད་མི་ཚུགས་པས། ཏེ་ཨ་ནི་འདི་ང་གིས་ཡི་གུ་གི་ཐོག་ལས་བྲིས་སྦེ་དེ་ལས་ཞབས་ཁྲའི་ཐོག་ལས་འཐེན་པས། དེ་ལས་ཨ་ནི་ད་ང་གིས་ད་ཕྱི་ཁར་བློ་སླབ་ཚུགས་ནི་ཟེར་སླབ་རུང་ཡང་ད་ཨ་ནི་ཞབས་ཁྲའི་ཐོག་ལས་བྲིས་སྦེ་རྐྱངམ་ཅིག་སླབ་ཚུགས་པས། ཏེ་ཨ་ནི་བཟུམ་ཨ་ནི་འབད་ནི་འདི་གིས་ཏེ་ཨིནསི་པི་རེ་ཤཱན་ཟེར་རུང་ཨ་ནི་ཅིག་མས་ལགས། ཁོ་གིས་ན་ཧིང་མཐོ་རིམ་ཤེས་ཚད་མཐར་འཁྱོལ་བའི་ཤུལ་མ་Let Me Tell You a Story ཟེར་མི་སྒྲ་འཛིན་འཁོར་ལོ་ཅིག་བཏོན་ཡོདཔ་ད་དེ་ནང་ཞབས་ཁྲ་མང་ཤོས་ཅིག་ར་ཁོ་རའི་ཉམས་མྱོང་ཚུ་གི་སྐོར་ལས་ཡོདཔ་ཨིན་མས། ཏེ་སྒྲ་འཛིན་འཁོར་ལོ་དེ་ནང་ཞབས་ཁྲ་དགུ་ཡོད་ས་ལས་ཁོ་དང་འབྲེལ་བ་སྦོམ་སྦེ་ཡོད་མི་འདི་Let Me Tell You a Story དང་Take Me Back ཟེར་མི་འདི་ཨིན་ཟེར་བཤད་ཅི། ད་རེས་ཁོ་རའི་སྤྲོ་བ་ལས་བརྟེན་རྒྱལ་སྤྱིའི་གནས་ཚད་ཁར་དོ་འགྲན་འབད་ནི་གི་གོ་སྐབས་ཐོབ་སྟེ་འདུག། དེ་ཡང་འབྲུག་སྒྲ་གི་འགྲན་བསྡུར་ནང་ལས་རྒྱལ་ཁ་ཐོབ་པའི་ཤུལ་མ་དུས་ཅི་སྤྱི་ཟླ་11པའི་ནང་ད་རེས་འགོ་དང་པ་བེང་ཀོག་ལུ་སྦེ་འགོ་འདྲེན་འཐབ་ནི་ཨིན་མི་Eurovision Song Contest Asia གི་འགྲན་བསྡུར་ནང་འབྲུག་གི་ཧོངས་ལས་སྦེ་དོ་འགྲན་འབད་ནི་ཨིན་མས། ཏེ་ཁོ་གིས་དེ་བཟུམ་གྱི་གོ་སྐབས་ཐོབ་མི་ལུ་བལྟ་སྟེ་ཨའི་འདི་ཡང་དཔའ་ཉམས་བསྐྱེད་དགོཔ་ཐོན་ཏེ་འདུག། ཏེ་ང་ཡང་གནམ་མེད་ས་མེད་སེམས་དགའ་ཡི། ཏེ་ག་དེམ་ཅིག་སྦེ་མ་ཐོབ་པ་ཅིན་ཡུ་རོ་བི་ཤཱན་ནང་ཏེ་མ་ཐོབ་པ་ཅིན་ཁྱོད་སེམས་མ་ཤི་ཟེར་སླབ་ཅི་ལགས་ང་གིས། ད་མ་ཨ་ནི་ཁྱོད་ཀྱི་སེམས་རེ་ཤི་ཨ་ནི་འབད་བ་ཅིན་ཁྱོད་ལས་ལྷག་སྟེ་ང་སེམས་ཤི་ནི་མས་སླབ་ཅི། ཏེ་ག་དེམ་ཅིག་སྦེ་མ་ཐོབ་པ་ཅིན་མ་ཐོབ་རུང་ཁྱད་མིན་འདུག་ཟེར། ཁྱོད་ཨ་ནཱ་ལུ་བཅའ་མར་གཏོགས་གཏོགས་རུང་ག་ར་ལེགས་ཤོམ་ཨིན་ཟེར་སླབ་ཅི་ལགས་ང་གིས། ཏེ་ཐུབ་བསྟན་གྱི་གྲུབ་འབྲས་ལས་བརྟེན་ད་རེས་ག་ཅི་འབདཝ་དྲག་ག་མ་ཤེས་པར་སྡོད་མི་ན་གཞོན་ཚུ་ལུ་སེམས་ཤུགས་བྱིན་ཚུགས་པའི་རེ་བ་འདུག། རྒྱང་བསྒྲགས་གནས་ཚུལ་གྱི་དོན་ལུ་ཤེས་རབ་བདེ་སྒྲོན་དཔལ་འཛོམས་དང་དཔལ་ལྡན་དབང་ཕྱུག་གི་གནས་ཚུལ་འདི་བདེ་སྐྱིད་ལྷ་འཛོམས་ཀྱིས་བསྡུ་ལེན་འབདཝ་ཨིན། འབྲུག་རྒྱལ་ཁབ་ཀྱིས་སྤྱི་ལོ་2027ལོའི་སྐྱེས་ལོ་20མན་ཆད་ཀྱི་AFC ཀབ་གོ་སྐབས་ཀྱི་ཏེ་སྡེ་ཚན་འཐབ་པའི་འགྲན་བསྡུར་འདི་ད་རེས་ཀྱི་ཟླཝ་ནང་ལུ་ཐིམ་ཕུག་ལུ་འགོ་འདྲེན་འཐབ་ནི་མས། ཏེ་འགྲན་བསྡུར་འདི་རན་པ་ལུ་བདུན་ཕྲག་གཉིས་དེ་ཅིག་ལས་བརྒལ་མེདཔ་ལས་འབྲུག་པའི་སྡེ་ཚན་གྱིས་སིང་ག་པོར་དང་ཏའི་པེ་ཏེ་དེ་ལས་མ་ཀའོ་དང་ཕྱི་ཁ་ལུ་དོ་འགྲན་འབད་ནི་གི་དོན་ལུ་གྲ་སྒྲིག་ཚུ་འབད་བའི་བསྒང་འདུག། ཏེ་འགྲན་བསྡུར་འདི་ལས་བརྟེན་ཏེ་རྒྱལ་ཁབ་ནང་ལུ་ཁྱད་རིག་དང་དཔལ་འབྱོར་གྱི་གོ་སྐབས་ཚུ་ཡར་དྲག་བཏང་ཚུགས་པའི་རེ་བ་འདུག། སྐྱེས་ལོ་20མན་ཆད་འབད་མི་འབྲུག་པའི་རྒྱལ་ཡོངས་ཀྱི་སྡེ་ཚན་གྱིས་ཐག་བཅད་ཀྱི་སྦྱང་བ་ཚུ་འབད་བའི་བསྒང་ར་འདུག། ཏེ་སྡེ་ཚན་འདི་གིས་གཟུགས་ཁམས་དང་སེམས་ཁམས་ཚུ་བརྩིས་ཏེ་རྩེད་འགྲན་པ་ཚུ་གི་ནང་འཁོད་མཉམ་འབྲེལ་དང་རྩེད་ཐང་གི་ཧ་གོ་ཐངས་ཚུ་ལུ་གཙོ་རིམ་བཟུང་དོ་ཡོདཔ་ཨིན་མས། ད་རུང་སྡེ་ཚན་འདི་གིས་བྷུ་ཊཱན་པི་རི་མི་ཡར་ལིག་གི་ཉམས་མྱོང་ཚུ་ཡང་ལེན་དོ་ཡོདཔ་ཨིན་མས། ང་བཅས་ཀྱི་ཨ་ལུ་འདི་ཚུ་ཡང་ད་ང་བཅས་པི་རི་པེར་འབད་དེ་ར་ཨིན། ཏེ་ཨ་ནི་མ་ཚད་ཧེ་མ་ང་བཅས་ཀྱིས་ད་BPL་ཟེར་སྦེ་ད་ང་བཅས་ཀྱི་པི་ལེ་ཡར་འདི་ཚུ་ཨེགསི་པི་རི་ཡེནསི་ཐོབ་པའི་སང་ཟེར་ཏེ་ཨེགསི་པི་རི་ཡེནསི་ཨ་ལུ་སང་ཟེར། ཏེ་ད་རིས་ཀྱི་གེམ་གྱི་ཐད་ཁར་འབདཝ་ད་ལུ་ང་བཅས་ཀྱི་ཨ་ལུ་འདི་ཚུ་གིས་ད་ང་བཅས་མེན་ན་ཊིམ་བོན་ཌིང་དེ་ལས་ང་བཅས་ར་ཁོང་གི་ཕི་ཟི་ཀལ་ག་ཅི་མ་བཏུབ་ཨིན་ན་ཨ་ནི་འདི་ཚུ་པི་རི་པེ་རེ་ཤཱན་འབད་དེ་ར་ཨིན། ད་ང་བཅས་ཨ་ནི་རེ་ནི་གི་དོན་ལུ་ང་བཅས་ལུ་ད་ཧབ་ཏ་གཉིས་ར་ཨིན་ལགས། ཏེ་ཤུལ་མ་ཌེཊ་31ནང་ང་བཅས་ཀྱི་ཕརསཊ་མེཆ་སིང་ག་པུར་ཅིག་ཨིན། ཏེ་ཨ་ནི་འབདཝ་ད་ལུ་ད་མི་སེར་འདི་ཚུ་ག་ར་གིས་ང་བཅས་ཨ་ལུ་འདི་ཚུ་ནང་ད་མར་བྱོན་སྦེ་རྒྱབ་སྐྱོར་གནང་ཟེར་ཞུ་ནི་ལགས། ཏེ་འབྲུག་པའི་སྡེ་ཚན་གྱིས་རྩེད་འགྲན་དང་པ་ར་སྤྱི་ཟླ་འདི་གི་སྤྱི་ཚེས་31གི་ཚེ་སིང་ག་པོར་དང་གཅིག་ཁར་འབད་ནིའི་ལས་རིམ་འདུག། ཏེ་ཤུལ་མའི་ཟླཝ་གི་སྤྱི་ཚེས་3གྱི་ཚེ་ཅའི་ནིས་ཊའི་པེ་དང་སྤྱི་ཚེས་6གྱི་ཚེ་མེ་ཀའོ་དང་གཅིག་ཁར་རྩེད་འགྲན་འབད་ནི་ཨིན་མས། ཏེ་འབྲུག་རྐང་རྩེད་ཚོགས་པ་གི་དོན་ལུ་འབད་བ་ཅིན་ད་རེས་ཀྱི་འགྲན་བསྡུར་འགོ་འདྲེན་འཐབ་མི་འདི་རྒྱལ་སྤྱིའི་འགྲན་བསྡུར་ཚུ་འགོ་འདྲེན་འཐབ་ནི་ནང་འབྲུག་པའི་ལྕོགས་གྲུབ་ཚུ་ཡར་དྲག་འགྱོ་དོ་ཡོད་པའི་བརྡ་མཚོན་སྟོནམ་ཨིན་མས། འདི་ཡང་ཚོགས་པ་འདི་དང་འཁྲིལཝ་ད་རྩེད་ཐང་གི་གཞི་རྟེན་མཐུན་རྐྱེན་ཚུ་རྒྱ་སྐྱེད་འབད་མི་དང་མགྲོན་ལྗོངས་དང་ཟ་ཁང་གི་མཐུན་རྐྱེན་ཡར་དྲག་འགྱོ་མི་དེ་ལས་རྒྱལ་སྤྱིའི་འགྲན་བསྡུར་ཚུ་འགོ་འདྲེན་འཐབ་ཡོད་པའི་ཉམས་མྱོང་ཚུ་ལས་བརྟེན་རྒྱལ་ཁབ་ཀྱི་ལྕོགས་གྲུབ་འདི་སྒྲིང་སྒྲིང་ཐལ་དོ་ཟེར་བཤད་ཅི། ད་ཕན་ཐོགས་གཉིས་སྦེ་ཞུ་དགོ་ལགས། གཅིག་འབད་བ་ཅིན་ད་ཊེཀ་ནི་ཀལ་ཟེར་ལགས། ད་ང་བཅས་ར་ད་ང་བཅས་ན་གཞོན་ཨ་ལུ་ཚུ་ལུ་ཏེ་གོ་སྐབས་བཟང་པོ་ཅིག་མས་ལགས། ཏེ་ཁོང་ར་གིས་ཊེ་ལེནཊ་སྟོན་ཚུགས། ཏེ་ཁོང་ནཱ་ལས་རྒྱལ་ཚུགས་པ་ཅིན་ཏེ་རྒྱལ་ཁ་ཐོབ་སྟེ་སྦེ་འབད་ཚུགས་པ་ཅིན་ཏེ་ད་མེན་ཊོར་ན་མེནཊ་འདི་ཡང་ཅའི་ན་ལུ་སྦེ་ཡོད་པས་ལགས། ད་རུང་འགྲན་བསྡུར་འདི་ལས་བརྟེན་དཔལ་འབྱོར་གྱི་ལས་སྣ་ཚུ་ཡང་ཡར་དྲག་འགྱོ་བའི་རེ་བ་འདུག། ད་ཨ་ནི་གི་ཌོ་ལར་གྱི་རུང་ནཱ་ཊིམ་ནང་འཛོམས་གནམ་གྲུ་གི་ཊི་ཀེཊ་ཅིག་ཉོ་ནཱ་འཛོམས་དགོ་པས། གཉིས་པ་འབདཝ་ད་ད་ཧོ་ཊེལ་ཚུ་སྟོངམ་མ་ལུས་པ་རུང་ཧོ་ཊེལ་ཡང་ད་རུང་ཊུ་རིསཊ་སི་ཊེན་ཌརཌ་ཧོ་ཊེལ་ཚུ་ང་བཅས་ཀྱིས་ལག་ལེན་འབད་དོ་ཞུ་ནི་སྦེ། ད་ཨ་ནི་ཡང་ཁོང་ང་བཅས་ཀྱི་བིཛ་ནེསི་བཟུམ་ཅིག་སྦེ། དེ་རུང་ད་ལྟོ་ནཱ་ག་རི་གི་ལགས། ག་རི་གི་ཚོང་རྐྱབ་མི་ཚུ་ཡང་དེ་རུང་ང་བཅས་ག་རི་ཧ་ཡར་འབད་དགོ་པས། དེ་ལས་ཡང་ཁོང་ལུ་བིཛ་ནེསི་ཅིག། གཉིས་པ་ཟེར་ཁོང་ཨ་རུ་ཨ་ནཱ་ཊིམ་ནང་འོང་མི་ཚུ་རེསི་ཊོ་རེནཊ་བཞེས་སྒོ་ཟ་ས་དེ་ནང་ཟ་ཁང་ཚུ་ནང་འགྱོ་ར་འགྱོཝ་མས་ལགས། ད་ཨ་ནི་ཡང་རུང་ང་བཅས་ཀྱི་ནཱ་ལོ་ཀལ་རེསི་ཊོ་རེནཊ་ཚུ་ལུ་ཡང་ཕན་ཐོགས་པས། ཏེ་གཉིས་ད་ལས་ཟེར་ཧེན་ཌི་ཀརེཕཊ་ལགས། ཏེ་ཁོང་ནཱ་རུང་ནཱ་འོངམ་ད་འབདན་ཏེ་ཅ་ལ་ཉོ་ར་ཉོཝ་མས་ལགས། ཏེ་སྤྱི་ལོ་2027ལོའི་སྐྱེས་ལོ་20མན་ཆད་ཀྱི་AFC ཀབ་ཀྱི་འགྲན་བསྡུར་ཐེངས་43པའི་ནང་སྡེ་ཚན་དྲག་ཤོས་16གིས་རྒྱ་ནག་ལུ་སྦེ་དོ་འགྲན་འབད་ནི་ཨིན་མས། དེ་དང་གཅིག་ཁར་ད་རེས་ཀྱི་འགྲན་བསྡུར་ནང་འབྲུག་པའི་སྡེ་ཚན་གྱིས་ལེགས་ཤོམ་སྦེ་ར་དོ་འགྲན་འབད་ཚུགས་པའི་རེ་བ་འདུག། རྒྱང་བསྒྲགས་གནས་ཚུལ་གྱི་དོན་ལུ་རྣམ་རྒྱལ་དབང་འདུས་ཀྱིས་སྙན་ཞུ་ཕུལཝ་ཨིན། གནས་ཚུལ་རྒྱང་བསྒྲགས་ཞུ་ཚརཝ་དང་གཅིག་ཁར་ལུ་ཏེ་གཙོ་དོན་ཚུ་ལོག་ཚར་ཅིག་ཞུ་གེ། མི་སེར་དམངས་གཙོ་ཚོགས་པ་གིས་གསོ་བའི་བློན་པོ་རྟ་མགྲིན་དབང་ཕྱུག་འདི་རྒྱལ་ཡོངས་ཚོགས་འདུའི་ཚོགས་དཔོན་གྱི་འདེམས་ངོ་སྦེ་བཏོན་ཏེ་འདུག། བྱང་ཆུབ་མཆོད་རྟེན་108བཞེངས་ནི་གི་ལས་འགུལ་གྱི་དོན་ལུ་ཏེ་ནང་འཁོད་ལས་ཞལ་འདེབས་བསྡུ་ནི་འདི་གཟའ་སྤེནམ་ལས་མཇུག་བསྡུ་ནི་ཨིན་རུང་རྒྱལ་སྤྱི་གི་ཏེ་ཞལ་འདེབས་ཚུ་འཕྲོ་མཐུད་དེ་ར་ངོས་ལེན་འབད་ནི་ཨིན་པས། སྐྱེས་ལོ་20མན་ཆད་འབད་མི་འབྲུག་པའི་རྐང་རྩེད་སྡེ་ཚན་འདི་AFC ཀབ་ཀྱི་གོ་སྐབས་རྩེད་འགྲན་གྱི་དོན་ལུ་ཏེ་གྲ་སྒྲིག་ཚུ་འབད་བའི་བསྒང་འདུག། ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ནངས་པ་ལས་ཉིནམ་གསུམ་གྱི་རིང་རྒྱལ་ཁབ་ནང་ལུ་ས་སྨུག་སྤུབས་ཏེ་ཆརཔ་ཟམ་ཟིམ་རེ་དང་ཏེ་ལྷོ་ཕྱོགས་ཀྱི་ས་གནས་ལ་ལུ་ཅིག་ནང་ཆརཔ་རན་ཏོག་ཏོ་རེ་རྐྱབ་ནི་བཟུམ་ཅིག་ཡོདཔ་ཨིན་མས། དེ་ལས་ས་གནས་ལ་ལུ་ཅིག་ནང་ལུ་གློག་གེམ་ནི་དང་རླུང་འཚུབ་འཕུ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་འདུག། འཕྲོ་མཐུད་དེ་སྦེ་ཉིནམ་གཉིས་ཀྱི་གཟའ་སྐར་བཟང་ངན་ཚུ་ཞུ་བ་ཅིན་ཏེ་ནངས་པ་རང་ཟླ་བདུན་པའི་ཚེས་6གཟའ་ལྷགཔ་ལུ་གཟའ་སྐར་འཕྲོད་སྦྱོར་ངནམ་ལས་ལོ་ལྟར་དུས་ཀྱི་གསོལ་མཆོད་ཕུལ་ནི་ཚུ་རྐྱངམ་ཅིག་མ་གཏོགས་ཏེ་གཞན་རབ་གནས་འབད་ནི་དང་ཡིག་ཚང་རྩིས་སྤྲོད་ལེན་འབད་ནི་རིག་གནས་རྩིས་ལྷབ་ནི་གོ་གནས་གསརཔ་བསྐོ་ནི་སྡོད་གནས་སྤོ་ནི་གཉེན་རྐྱབ་ནི་དང་ཚོང་ལཱ་གསརཔ་འགོ་བཙུགས་ནི་ཁྱིམ་གསར་པའི་ནང་འཛུལ་ནི་ཁྱིམ་ཐོག་བཀབ་ནི་དང་དེ་ལས་ལྷ་བའི་བསྟུན་གྲོས་འབད་ནི་ཚུ་ག་ནི་ཡང་མི་བཏུབ་པས། ཏེ་མཁའ་འགྲོའི་རྒྱུ་ལམ་དུས་འཁོར་ལས་ཤར་དང་དབྱངས་འཆར་ལས་ཤར་ལྷོ་ཁ་ཐུག་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་བདུན་པའི་ཚེས་7གཟའ་ཕུརཔ་ལུ་འབད་བ་ཅིན་གཟའ་སྐར་འཕྲོད་སྦྱོར་བཟངམ་ལས་ཆོས་བཤད་ཉན་འབད་ནི་དང་ལྷ་ཚུ་གསོལ་ནི་གོ་གནས་གསརཔ་བསྐོ་ནི་དགའ་སྟོན་རྟེན་འབྲེལ་བརྩི་ནི་ཚོང་ལཱ་གསརཔ་འགོ་བཙུགས་ནི་ཡིག་ཚང་རྩིས་སྤྲོད་ལེན་འབད་ནི་ལམ་འགྲུལ་འབད་ནི་དང་ལྷ་བའི་བསྟུན་གྲོས་འབད་ནི་དེ་ལས་ཁྱིམ་གསར་པའི་ནང་འཛུལ་ནི་ཚུ་ལེགས་ཤོམ་འདུག། དེ་བཞིན་རབ་གནས་འབད་ནི་དང་མནའམ་གཏོང་ལེན་འབད་ནི་དེ་ལས་གཉེན་རྐྱབ་ནི་ཚུ་འབད་བ་ཅིན་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་ཤར་ལྷོ་དང་དབྱངས་འཆར་ལས་ལྷོ་ཁ་ཐུག་ཕོགཔ་ཨིན་མས། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་དང་གནམ་བཟང་ངན་གཟའ་སྐར་བཟང་ངན་ཚུ་དེ་ཅིག་སྦེ་རྒྱང་བསྒྲགས་ཞུ་ཚར་ཡི། གཞན་མི་ལས་རིམ་ཚུ་འཕྲོ་མཐུད་དེ་སྦེ་ར་གཟིགས་གནང་། བཀའ་དྲིན་ཆེ་ལགས། ཚོང་མགྲོན་པ་ཚུ་གིས་རང་སོའི་འགྲུལ་འཕྲིན་གསརཔ་ཉོ་ནི་གི་སྤྲོ་བ་ཡོད་པ་ཅིན་གོ་སྐབས་མ་མཆིས་པར་ཡོད་ཟེར་མས། ཨོ་ནར་སེ་བིང་སི་ཛན་འདི་མཇུག་མ་བསྡུ་བར་ཡོདཔ་ད་དེ་ལས་བརྟེན་ཚོང་མགྲོན་པ་ཚུ་གིས་འབད་རུང་ཨོ་ནར་སི་མཱཊ་ཕོན་ཚུ་གོང་ཚད་མར་ཕབ་སྦེ་ཐོབ་ཚུགས། འགྲུལ་འཕྲིན་འདི་བཟོ་རྣམ་དང་སྤུས་ཚད་པར་ཆས་ཚུ་ཡང་ག་ནི་བ་མཛེས་ཆ་དང་ལྡནམ་སྦེ་ཡོད། སྤྲོ་བ་ཡོད་མི་ཚུ་གིས་བཀྲ་ཤིས་བརྒྱུད་འཕྲིན་གྱི་འབྲེལ་སྟེགས་དང་ཡང་ན་ཨོ་ནར་བཙོང་ས་ཚུ་ནང་འབྲེལ་བ་འཐབ་གནང་། གོང་ཚད་མར་ཕབ་ཀྱི་ཞབས་ཏོག་འདི་སྤྱི་ཟླ་8པའི་སྤྱི་ཚེས་15ལས་30ཚུན་རྐྱངམ་ཅིག་ཨིནམ་ད་གོང་ཚད་ནང་ལུ་ཅ་ཆས་དང་ཞབས་ཏོག་གི་ཁྲལ་མ་བརྩི་བར་ཡོད་ཟེར་མས། ག་ར་གིས་གོ་སྐབས་ལེན་ཏེ་བཀའ་དྲིན་བསྐྱང་གནང་། ཀརྨ་ཕྱག་བཟོ་ལས་སྡེ་གིས་ཚོང་མགྲོན་པ་ཡོངས་ལུ་གསལ་བསྒྲགས་འབད་མི་ནང་སྤྱི་ཟླ་8པའི་སྤྱི་ཚེས་15ལས་འགོ་བཙུགས་པིག་ཕི་ནི་ཤར་གྱི་གོང་ཚད་བསྐྱར་ཞིབ་འབད་དེ་མར་ཕབ་འབད་དེ་ཡོད་ཟེར་མས། ཁོང་རའི་ཧོངས་ལས་ཚོང་མགྲོན་པ་ཡོངས་ཀྱིས་ད་ལྟོ་ཚུན་རྒྱབ་སྐྱོར་དང་ངོས་ལེན་གནང་མི་ལུ་དགའ་ཚོར་ཡོད་ཟེར་མས། བཀྲ་ཤིས་མཁའ་འགྲུལ་ལས་འཛིན་ཚད་ཀྱིས་སྤྱི་ཟླ་8པའི་གི་སྤྱི་ཚེས་29ལས་སྤྱི་ཟླ་9པའི་གི་སྤྱི་ཚེས་2ཚུན་མི་ངོམ་རེ་ལུ་འཐུས་དངུལ་ཀྲམ་80000སྦེ་ཞག་བཞི་དང་ཉིནམ་ལྔ་གི་དོན་ལུ་ཐད་ཀར་དུ་འབྲུག་ལས་ཧ་ནོའི་བརྒྱུད་དེ་ཝེཊ་ནམ་ལུ་དམིགས་བསལ་ངལ་གསོ་དང་འབྲེལ་ལྟ་བཤལ་ལས་རིམ་ཅིག་འགོ་འདྲེན་འཐབ་ནི་ཟེར་ཨིན་མས། ཤོག་འཛིན་འདི་གིས་འབྲུག་ལས་ཝེཊ་ནམ་དང་ཝེཊ་ནམ་ལས་འབྲུག་ཚུན་འཕུར་འགྲུལ་འབད་ཚུགས་ནི་མ་ཚད་སྤྱོད་ཐམ་འཛུལ་འཐུས་སྐྱེལ་འདྲེན་བཟའ་འཐུང་དང་སྡོད་གནས་དེ་ལས་ལམ་སྟོན་པ་ཡང་ཨིང་ལིཤ་སླབ་ཤེས་མི་ཡོད་ཟེར་ཨིན་མས། འདི་གིས་ཡང་མ་ཚད་བེསི་ཕེར་ལས་ཨ་ལུ་ན་ཆུང་ཨིན་པ་ཅིན་བརྒྱ་ཆ་33མར་ཕབ་དང་དེ་བཟུམ་སྦེ་གསར་སྐྱེས་ཨིན་པ་ཅིན་བརྒྱ་ཆ་90མར་ཕབ་ཀྱི་ཞབས་ཏོག་ཡོད་ཟེར་ཨིན་མས། ས་སྟོང་དག་པ་ཅིག་ལས་བརྒལ་མེདཔ་ལས་སྤྲོ་བ་ཡོད་མི་ཚུ་གིས་སྤྱི་ཟླ་8པའི་གི་སྤྱི་ཚེས་19གི་ནང་འཁོད་ཤོག་འཛིན་ཚུ་མཁོ་མངགས་འབད་གནང་ཟེར་ཨིན་མས། ཁ་གསལ་དང་ཤོག་འཛིན་མཁོ་མངགས་ཀྱི་དོན་ལུ་1797802དང་གློག་འཕྲིན་ཁ་བྱང་tenzin.tso@bhutanairlines.bt དང་info@bhutanairlines.bt ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། རྒྱལ་གཞུང་དངུལ་ལས་དབང་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ཀམ་པིའུ་ཊར་དང་ཡན་ལག་མཁོ་ཆས་དེ་ལས་ཅ་ཆས་དང་ནང་ཆས་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་སྤྱི་ཟླ་9པའི་སྤྱི་ཚེས་14དྲོ་པ་ཆུ་ཚོད་11གི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་ཉིནམ་ཆུ་ཚོད་2དང་སྐར་མ་30ལུ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.rma.org.bt ནང་ལུ་གཟིགས་ནི་དང་ཡང་ཅིན་ཀླད་ཀོར་2323111དང་ཐད་ཀར་ཨང་112དེ་ལས་གློག་འཕྲིན་ཁ་བྱང་ugyenl@rma.org.bt དང་ypchoten@rma.org.bt ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ཕོ་ཆུ་མོ་ཆུ་ལྟ་བཤལ་ལས་སྡེ་གིས་སྤྱི་ཟླ་9པའི་གི་སྤྱི་ཚེས་6ལས་17ཚུན་ཉིན་གྲངས་11གི་རིང་ཕུན་ཚོགས་གླིང་ལས་བག་གྲོ་ར་ཚུན་བཱསི་དང་བག་གྲོ་ར་ལས་ལྡི་ལི་བརྒྱུད་དེ་གནམ་གྲུའི་ནང་ལུ་སྦེ་ལ་དྭགས་ཀྱི་གནས་ཁྱད་པར་ཅན་ཁྲི་བཟང་ལྷ་ཁང་དང་རྩེ་མོ་ལྷ་ཁང་ལ་སོགས་པ་ཚུ་མཇལ་ནི་གི་དོན་ལུ་གནས་སྐོར་འཁྱིད་ནི་ཟེར་ཨིན་མས། གནས་སྐོར་འདི་གི་ནང་གསེས་བཟའ་འཐུང་དང་སྡོད་གནས་ཚུ་ཡང་ཐི་རི་སི་ཊར་ཟ་ཁང་དང་སྐྱེལ་འདྲེན་དེ་ལས་ལྟ་བཤལ་ཉམས་མྱོང་ཅན་གྱི་ཞབས་ཏོག་ཚུ་ཡོདཔ་མ་ཚད་ས་ཁོངས་འདི་ནང་གནས་སྐོར་འགྱོ་བའི་གི་སྐབས་སྟབས་བདེ་ཏོག་ཏོ་སྦེ་སྣུམ་འཁོར་ཊོ་ཡོ་ཊ་ཨི་ནོ་ཝ་ཡོདཔ་ལས་མཇལ་འདོད་ཡོད་མི་འབྲུག་མི་ཚུ་གིས་77328235ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ཐིམ་ཕུག་བདེ་ཆེན་ཆོས་གླིང་གི་ས་གནས་བྱ་དཀར་གོང་མའི་ལྷ་ཁང་ནང་ལུ་སྦེ་ལོ་ལྟར་གནང་སྲོལ་ཡོད་པའི་བདེ་ཆེན་ཞིང་སྒྲུབ་དེ་སྤྱི་ཟླ་8པའི་སྤྱི་ཚེས་25ལས་29རང་ཟླ་བདུན་པའི་ཚེས་13ལས་16ཚུན་ཉིན་གྲངས་བཞིའི་རིང་ལུ་གནང་ནི་ཨིནམ་ལས་དད་ཅན་ཡོངས་བཅའ་མར་གཏོགས་ནིའི་དོན་ལུ་1792043དང་7730357ནང་ལུ་འབྲེལ་བ་འཐབ་གནང་ཟེར་ཞུ་བ་འབདཝ་ཨིན་མས། ཡ་ངེའི་སྨན་ལེན་ནི་གི་ཡི་གུ་འདི་འབག་འོངམ་བརྗེད་སོ་ནུག་ཏེ། ཨ་ནི་སྨན་འདི་ཞུ་གེ་ལགས། ཝའི། ད་རེས་ནངས་སྨན་ཉོ་ཚར་བ་ཐོན་སོང་ཏེ་སྨོ། ཏེ་ཁྱོད་ནངས་སྨན་གྱི་ཚོང་ཁང་ནང་ལུ་བཞེས་སྒོ་འཚོལ་བ་ཨིན་ན། ག་ཅི་སླབ་ཨིན་ན། ཝའི། ཏེ་ཏེ་མེན་ཏེ། ང་ཡང་ཨ་ནི་སྨན་འདི་དགོ་ནི་སྦེ་ཨིན་ས། ང་ལུ་ཅིག་ཞུ་ན་མི་ལགས། ཨ་ནི་འདི་ཚུ་སྨན་ཨེན་ཊི་བཱའོ་ཊིཀསི་ཨིན། ཨེན་ཊི་བཱའོ་ཊིཀསི་ཟེར་མི་འདི་ནད་འབུ་བེག་ཊི་རི་ཡ་ལས་ཐོབ་པའི་ནད་གཞི་ཚུ་དྲག་ནི་གི་དོན་ལུ་བྱིན་མི་སྨན་ཚུ་ལུ་སླབ་ཨིན། ཏེ་འདི་གི་དོན་ལུ་སྨན་ཡིག་དགོ། སྨན་ཡིག་ཞུ་གེ་ལགས། ཡ་ཡི་གུ་འདི་འབག་མ་འོང་ཏེ། སྨན་ཡིག་འདི་མེད་རུང་བཏུབ་པས་མེན་ན་ཏེ། སྨན་ཡིག་འདི་དགོ་ར་དགོ་ལགས། ཨིན་ཝའི། ང་བཅས་ར་སྨན་དང་འབྲེལ་ལཱ་ག་ཅི་ར་འབད་རུང་ང་བཅས་རའི་འབྲུག་རྒྱལ་ཁབ་ཀྱི་སྨན་གྱི་བཅའ་ཁྲིམས་2003ཅན་མ་དང་འཁྲིལ་དགོ་པས་ཏེ། ཏེ་ང་ཧེ་མ་ཡང་སྨན་ཨ་ནི་ཟ་སྟེ་སྦེ་དྲག་དྲགཔ་ཨིན་ཏེ། ད་རུང་ཧེ་མ་བཟུམ་སྦེ་ར་ན་འོང་མས་ཟེར། ཏེ་ཨ་རྟག་ར་སྨན་དེ་ཟ་བའི་ཏེ་དེ་ལུ་སྨན་ཡིག་དགོཔ་ཅིག་འདི་མིན་ནུག་མེན་ན་ཏེ། སྨན་ཡིག་འདི་དགོ་ར་དགོ་ལགས། ག་དེམ་ཅིག་སྦེ་ཨེན་ཊི་བཱའོ་ཊིཀསི་སྨན་རིགས་ཚུ་དྲུང་འཚོའི་བཀའ་རྒྱ་ཡང་ན་སྨན་ཡིག་མེད་པར་དེ་ལས་སྨན་ཚངམ་སྦེ་མ་ཟ་བ་ཅིན་ཨེན་ཊི་བཱའོ་ཊིཀསི་གི་སྨན་རིགས་ཚུ་ལུ་ཨེན་ཊི་མའི་ཀོ་རོ་བཱལ་རེ་ཛིས་ཊེནསི་ཟེར་འགྱུར་ནི་ཡོདཔ་ལས་སྨན་འདི་གིས་ནུས་ཤུགས་ག་ནི་ཡང་མེད་པར་ནད་གཞི་ཆུང་ཀུ་ཅིག་ཨིན་རུང་དྲག་མ་བཏུབ་པར་ཡུན་རིངམོ་སྦེ་སྡོད་དེ་འཆི་རྐྱེན་འབྱུང་ནི་གི་ཉེན་ཁ་ཡོདཔ་ཨིན། དེ་ལས་ཨེན་ཊི་བཱའོ་ཊིཀསི་སྨན་རིགས་ཚུ་དྲུང་འཚོ་གི་ཁ་སྐད་བསླབ་བྱ་མེད་པར་རང་གིས་ག་མནོ་སྦེ་ཟ་བ་ཅིན་ ནད་གཞི་མགྱོགས་པ་དང་མ་འཛེམ་པར་སྨན་བཅོས་འབད་ནི་ལུ་གདོང་ལེན་འབྱུང་ནི་དང་སྨན་ལས་བརྟེན་པའི་གནོད་ཉེན་ adverse drug reaction ཚུ་འབྱུང་ནི་དེ་ལས་སྨན་ལོག་སྤྱོད་འབད་ནི་གི་ཉེན་ཁ་ཡོདཔ་ཨིན། ཝ། ང་གིས་དེ་སྦེ་ཉེན་ཁ་ཡོདཔ་ཤེས་ར་མ་ཤེས་ཏེ། ང་བཅས་ར་འབྲུག་མི་ག་ར་འབད་དེ་འབད་རུང་སྨན་ཨེན་ཊི་བའི་ཡོ་ཊིཀ་ཟེར་མི་འདི་ཉོཝ་ད་སྨན་ཡིག་འདི་ངེས་པར་དུ་དགོཔ་ཁག་ཆེ་མས། ཨིན་བ་རོགས་ད་ལྟོ་མགོནམ་ཚེ་རིང་གིས་སླབ་མི་འདི་བདེན་ར་བདེན་ཏེ། གངས་རི་ཚུ་གིས་མཐའ་བསྐོར་ཏེ་ཡོད་པའི་སྦུག་ལུ་ང་བཅས་རའི་འབྲུག་རྒྱལ་ཁབ་འདི་ནང་སྔར་གྱི་ལམ་ལུགས་སྲོལ་ཚུ་མི་ཉམས་གོང་འཕེལ་དང་ཉམས་པ་སོར་ཆུད་དུས་རབས་ལས་བཅད་དེ་བདག་འཛིན་འཐབ་སྟེ་ཡོདཔ་ཨིན། ང་བཅས་རའི་འབྲུག་རྒྱལ་ཁབ་ནང་དར་ཏེ་ཡོད་པའི་དམ་པའི་ཆོས་ཟེར་མི་འདི་སློབ་སྟོན་རྐྱངམ་ཅིག་མེན་པར་རྒྱལ་ཁབ་འདི་གི་དབུགས་གཏོང་ལེན་གྱི་སྲོག་དང་འདྲ། མི་ཚེའི་གནས་སྟངས་རྫོང་གི་བཟོ་བཀོད་འབྲུག་པའི་མི་སེར་ཚུ་གི་སེམས་ཁར་བསྐྱེད་དེ་ཉམས་ལེན་འབད་དང་འབད་བཞིན་ཡོདཔ་ཨིན། ང་བཅས་རའི་འབྲུག་པའི་མི་སེར་ཡོངས་ཀྱི་རྩ་བའི་བླམ་དང་འབྲུག་རྒྱལ་ཡོངས་ཆོས་ཀྱི་བདག་པོ་ཨིན་པའི་ཁར་འབྲུག་པ་བཀའ་བརྒྱུད་པའི་བསྟན་པ་འཛིན་སྐྱོང་སྤེལ་མི་དབུ་ཁྲིད་རྗེ་མཁན་པོ་ཨིན། དཔལ་ལྡན་བླ་མ་སྐྱབས་རྗེ་རིན་པོ་ཆེ་རྗེ་མཁན་ཁྲི་རབས་70པ་སྤྲུལ་སྐུ་འཇིགས་མེད་ཆོས་གྲགས་མཆོག་སྤྱི་ལོ་1955ལུ་སྐུར་སྟོད་བཙན་མཁར་རྒེད་འོག་ལ་རྒྱལ་ཟེར་ས་ལུ་སྐུ་འཁྲུངས་ཏེ་སྤྱི་ལོ་1996ལས་རྗེ་མཁན་པོའི་ཁྲི་གུ་ལོ་ངོ་30ལྷགཔ་ཅིག་བཞུགས་པའི་རིང་བསམ་ཡུལ་ལས་འདས་པའི་ཞབས་ཏོག་མང་རབས་ཅིག་གནང་མི་འབྲུག་གི་རྒྱལ་རབས་ནང་ཚུད་པའི་རྗེ་མཁན་པོ་ཨིན། ཨོཾ་བཛྲ་ཨ་མྲྀཏ་གུཎྜ་ལི་ཧཱུྃ་ཕཊ། ཁྱེད་རང་རྣམས་ཀྱི་གནས་གསུམ་དུ་བྱིན་གྱིས་བརླབ་པའི་ཕྱིར། རྡོ་རྗེ་དང་བཅས་པའི་ཆུས་སྙིང་མགྲིན་དཔྲལ་བར་རེག་ཅིང་ཧཱུྃ་ཧཱུྃ་ཧཱུྃ། འབྲུག་གི་རྗེ་མཁན་ཁྲི་རབས་70པ་མཆོག་གི་ཡ་མཚན་ཆེ་ཏོག་ཏོ་གི་མཛད་རྣམ་གྱི་གྲས་ལས་རྫོང་ཁག་20ཆ་མཉམ་ནང་འཛམ་གླིང་ཞི་བདེའི་སྨོན་ལམ་ཆེན་མོ་གཞི་བཙུགས་གནང་མི་དེ་ལོ་ལྟར་བཞིན་དུ་རྫོང་ཁག་20ནང་ཁམས་གསུམ་འགྲོ་བ་རིགས་དྲུག་སེམས་ཅན་ཡོངས་ལུ་ཞི་བདེ་དང་དགའ་སྐྱིད་འབྱུང་ནི་དེ་མ་ཚད་སངས་རྒྱས་ཀྱི་བསྟན་པ་དར་ཞིང་རྒྱས་ནིའི་དོན་ལུ་སྨོན་ལམ་གནང་དོ་ཡོདཔ་ཨིན། སྐྱབས་རྗེ་རིན་པོ་ཆེ་མཆོག་རྡོ་རྗེ་འཆང་གི་ཁྲི་གུ་བྱོན་གནང་ཞིནམ་ལས་རྒྱལ་ཁབ་མཐའ་དབུས་མེད་པའི་ས་གནས་ཚུ་ནང་ལས་ཕར་དབང་ལུང་ཁྲིད་གསུམ་ཆོས་བཤད་ཀྱི་ལས་རིམ་མང་རབས་ཅིག་གནང་ཡོདཔ་མ་ཚད་གཞུང་གྲྭ་ཚང་ལྟེ་བའི་ཁ་ཐུག་ལས་སློབ་གྲྭ་ཁག་ལས་ཕར་ནང་པའི་ལྟ་བ་བཙུགས་གནང་སྟེ་ཤུལ་མའི་མི་རབས་ལས་བཅད་དེ་རྒྱུན་མ་ཆད་པར་བཞག་ནིའི་དོན་ལུ་སྒྲིང་སྒྲིང་དང་རྩ་བརྟན་བཟོ་གནང་ཡོདཔ་ཨིན། སྐྱབས་རྗེ་རིན་པོ་ཆེ་གི་ཐུགས་བྱམས་པ་དང་སྙིང་རྗེ་དེ་ནང་ན་སྦེ་མ་བཞག་པར་སྤྱི་ལོ་2000གི་ལོ་ལུ་མི་ཤི་དབང་བསྐུར་གྱི་སྐབས་བླམ་ཆོསཔ་ཚུ་ཕྱག་འགེབས་ལས་འགོ་བཟུང་ཕུད་ཆ་ལེ་ཤ་ཕུལ་དགོཔ་སྦེ་ཡོད་མི་དེ་ཡང་མི་སེར་ཉམ་ཆུང་གི་གནས་སྟངས་ལུ་གཟིགས་ཏེ་ཐུགས་ཀྱིས་བཟོད་མ་ཚུགས་པར་ཕུད་ཆ་ཕུལ་མ་དགོཔ་སྦེ་བཟོ་གནངམ་མ་ཚད་དམིགས་བསལ་གྱིས་མི་འཁྲུགས་པའི་ལྷ་ཁང་གསར་བཞེངས་ཀྱི་ཐོག་ལུ་དགེ་ཚོགས་སློབ་དཔོན་གསར་བསྐོ་གནང་སྟེ་ཚེས་བཟང་49གི་རིང་མི་སེར་གྱི་དཀའ་ངལ་སེལ་ཏེ་སྟབས་བདེ་ཏོག་ཏོ་སྦེ་བཟོ་གནང་ཡོད་མི་དེ་ཡང་འབྲུག་གི་རྗེ་མཁན་པོ་ཨིན། དེ་གིས་མ་ཚད་སྐྱབས་རྗེ་རིན་པོ་ཆེ་མཆོག་གིས་མནོ་མེད་དུད་འགྲོ་སེམས་ཅན་ཚུ་ལུ་ཐུགས་ཀྱིས་བཟོད་མ་ཚུགས་པར་སེམས་ཅན་ཚེ་ཐར་ཚོགས་པ་གཞི་བཙུགས་གནང་སྟེ་ཤ་ཟ་ནི་སྤང་མི་ལེ་ཤ་ཡོདཔ་མ་ཚད་བསམ་པ་བཟང་པོའི་སྒོ་ལས་སེམས་ཅན་ཚེ་ཐར་བཏང་མི་མང་རབས་ཅིག་ཡོད་མི་དེ་ཡང་སྐྱབས་རྗེ་རིན་པོ་ཆེ་མཆོག་གི་ཐུགས་བསྐྱེད་བླ་ན་མེད་པའི་ལམ་སྟོན་བཟང་པོ་ཅིག་ཨིན། ཁག་ཆེ་ཤོས་ཅིག་ནདཔ་ཚུ་ཨིནམ་ལས་གསོ་བའི་ལྷན་ཁག་ལུ་སྣུམ་འཁོར་གྱིས་མ་དོ་བར་འཕྲུལ་ཆས་དང་སྨན་གྱི་ཞབས་ཏོག་དང་མ་དངུལ་གྱི་ཞལ་འདེབས་ཡང་མང་རབས་ཅིག་གནང་བའི་སྒོ་ལས་ཡ་མཚན་ཆེ་བའི་རྒྱབ་སྐྱོར་མཛད་ཡོདཔ་ཨིན། སྤྱི་ལོ་2002སྤྱི་ཟླ་དྲུག་པའི་ནང་མི་དབང་མངའ་བདག་རིན་པོ་ཆེ་མཆོག་གི་ཐུགས་ཀྱི་དགོངས་བཞེད་དང་བསྟུན་མི་དབང་རྒྱལ་ཡུམ་ཚེ་རིང་དབྱངས་སྒྲོན་དབང་ཕྱུག་མཆོག་གིས་གསོལ་འདེབས་ཞུ་བཞིན་དུ་སྐྱབས་རྗེ་རིན་པོ་ཆེ་མཆོག་གིས་འབྲུག་རྒྱལ་ཁབ་ནང་འགོ་དང་པ་ཕྱི་ནང་གི་ཨ་ནེ་བཙུན་མ་ཚུ་ལུ་བསྙེན་པར་རྫོགས་པ་དགེ་སློང་མའི་སྡོམ་པ་གནང་སྟེ་འཛམ་གླིང་ནང་ར་དགེ་སློང་མའི་སྡོམ་པ་རྒྱུན་ཆད་སོང་མི་ཁ་གསོ་གནང་མི་དེ་ལས་བརྟེན་མཚན་གྱི་སྙན་གྲགས་འཛམ་གླིང་ཡོངས་ལུ་ཁྱབ་སྟེ་ཡོདཔ་ཨིན། སྐྱབས་རྗེ་རིན་པོ་ཆེ་མཆོག་གིས་ཐུགས་འཚེར་བ་མ་གཟིགས་པར་རྫོང་ཁག་20ས་མཐའ་ཟུར་ཚུ་ནང་ལས་ཕར་ཞབས་བཅགས་གནང་སྟེ་དཔལ་ལྡན་འབྲུག་པའི་ཆོས་དང་ལམ་སྲོལ་མ་འོངས་རྒྱལ་ཁབ་ཀྱི་དོན་ལུ་མི་ཉམས་གོང་འཕེལ་དང་ཉམས་པ་སོར་ཆུད་རྩ་བརྟན་དང་སྒྲིང་སྒྲིང་བཟོ་གནང་མི་ལུ་ད་ལས་ཕར་ཡང་སྐུ་མི་འགྱུར་གསུང་འགག་མེད་ཐུགས་འཁྲུལ་མེད་བཞུགས་ནིའི་དོན་ལུ་སྤྱི་ལོ་2018སྤྱི་ཟླ་12པའི་ནང་སྤྱི་ནོར་དམ་པ་མི་དབང་མངའ་བདག་རིན་པོ་ཆེ་མཆོག་གིས་རྟགས་མ་མཐོ་ཤོས་ཅིག་ཨིན་མི་མངའ་བདག་དཔལ་གྱི་འཁོར་ལོ་ཕུལ་གནང་ཡོདཔ་ཨིན། རང་གི་ཚིག་ནང་ག་ཅི་ཐོན་དོ་ཟེར་བ་ཅིན་ད་དཔེར་ན་རྙིང་མ་བཟུམ་ཅིག་འབད་བ་ཅིན་མཚོ་སྐྱེས་རྒྱལ་བའི་བསྟན་པ་རྒྱས་གྱུར་ཅིག་ཟེར་ཐོན་འོང་། དེ་ལས་ས་སྐྱ་པ་བཟུམ་ཅིག་འབད་བ་ཅིན་ས་སྐྱ་པ་ཡི་བསྟན་པ་རྒྱས་གྱུར་ཅིག་ཟེར། དགེ་ལུགས་འབད་བ་ཅིན་ཏེ་བློ་བཟང་རྒྱལ་བའི་བསྟན་པ་རྒྱས་གྱུར་ཅིག་ཟེར། ད་བཀའ་བརྒྱུད་པ་འབད་བ་ཅིན་ཏེ་བཀའ་བརྒྱུད་པ་ཡི་བསྟན་པ་རྒྱས་གྱུར་ཅིག། ད་འབྲུག་པ་བཀའ་བརྒྱུད་འབད་བ་ཅིན་དཔལ་ལྡན་འབྲུག་པའི་བསྟན་པ་རྒྱས་གྱུར་ཅིག་ཟེར། ཏེ་ད་རང་རང་སོ་སོའི་བསྟན་པ་ག་ར་ཏེ་རྣམ་པར་དག་པ་དང་འགྲོ་བ་སེམས་ཅན་ཐམས་ཅད་ཀྱི་ཏེ་ཕན་པ་དང་བདེ་བའི་འབྱུང་གནས་ཏེ་རང་གི་ལྟ་བ་དེ་རང་གིས་ར་འཛིན་རང་གིས་ར་སྨོན་ལམ་བཏབ་འབད་ནི་འདི་གནམ་མེད་ས་མེད་ལེགས་ཤོམ་ཨིན། ཨིན་ཏེ་ར་འབད་ས་ཅིག་རུང་ད་དེང་སང་ཏེ་ང་ད་རང་གི་བསྟན་པ་འདི་རྣམ་དག་ཨིན། གཞན་གྱི་བསྟན་པ་འདི་ཏེ་རྣམ་དག་ར་མེནམ་བཟུམ་ཅིག། ངེའི་ཆོས་འདི་གིས་སངས་རྒྱས་ཚུགས། གཞན་གྱི་ཆོས་འདི་གིས་སངས་རྒྱས་མི་ཚུགས། ཁྱེད་ག་ར་ཏེ་རང་གི་འདི་གུ་འོང་དགོ་ཟེར། དེ་ལས་ཏེ་སྦྱིན་བདག་ཕར་འཐེན་ཚུར་འཐེན་སྡོདཔ་ད་ལུ་ད་གཅིག་གིས་དཔལ་ལྡན་འབྲུག་པའི་བསྟན་པ་རྒྱས་གྱུར་ཅིག་ཟེར་བ་ཅིན་ད་གཞན་མི་ཆ་ཁྱབ་ཏེ་ཨ་ཙི་ཅིག་སེམས་ཁ་ལུ་མ་བདེ་ཁག་ཁ་ཅིག། ཏེ་མཚོ་སྐྱེས་རྒྱལ་བའི་བསྟན་པ་རྒྱས་གྱུར་ཅིག་ཟེར་བ་ཅིན་ཏེ་གཞན་མི་ཆ་ཁྱབ་སེམས་ལུ་མ་བདེ་ཁག་ཁ་ཅིག། ད་བློ་བཟང་རྒྱལ་བའི་བསྟན་པ་རྒྱས་གྱུར་ཅིག་ཟེར་བ་འདི་མེན་མི་ཆ་ཁྱབ་ཏེ་སེམས་ལུ་ཏེ་མ་བདེ་ཁག་ཁ་ཅིག། ཏེ་འདི་ལེགས་ཤོམ་མིན་འདུག། ཏེ་ག་ར་གཅིག་གིས་གཅིག་ལུ་དག་སྣང་སྦྱངས་ཏེ་རིས་སུ་མ་ཆད་པ་ཅིག་བྱུང་པ་ཅིན། རྒྱལ་ཀུན་ཐུགས་རྗེའི་ཆུ་གཏེར་ལས་བལྟམས་པའི། ས་གསུམ་མཛད་འཕྲིན་སྟོན་ཏེ། སྤྱི་ལོ་2025སྤྱི་ཟླ་དགུ་པའི་གི་སྤྱི་ཚེས་3ལུ་ང་བཅས་འབྲུག་རྒྱང་བསྒྲགས་ཀྱི་ལས་རིམ་བཟོ་མི་སྡེ་ཚན་ཅིག་དང་སྐྱབས་རྗེ་རིན་པོ་ཆེ་གི་ཕྱག་ཞུ་མི་ཚུ་སྤ་རོ་རྒྱལ་སྤྱི་གནམ་གྲུ་ཐང་ནང་ལྷོད་དེ་ཡོདཔ་ཨིན། ལགས་སོ་ལགས། ད་ལྟོ་ང་བཅས་སྤ་རོ་རྒྱལ་སྤྱི་གནམ་གྲུ་ཐང་ནང་ལུ་དེ་སྦེ་ཡོད་ཟེར་ཞུ་ནི། དེ་ལས་ནཱ་ལས་རྒྱང་བསྒྲགས་ཕུལ་དགོ་མི་འདི་ག་ཅི་སྨོ་ཟེར་བ་ཅིན་ད་ང་བཅས་རའི་གི་ཆོས་ཀྱི་དབུ་ཁྲིད་སྐྱབས་རྗེ་རིན་པོ་ཆེ་མཆོག་རྒྱ་གར་བི་ཧར་མངའ་སྡེ་རྒྱལ་པོའི་ཁབ་ཟེར་ཁོང་ར་རྒྱ་གར་ཁ་སྐད་ནང་ག་དེ་སྦེ་ཞུཝ་སྨོ་ཟེར་བ་ཅིན་རཱཇ་གིར་ཟེར་བྱ་གི་ཕུང་པོ་རི་ལུ་ཏེ་སྐྱབས་རྗེ་རིན་པོ་ཆེ་མཆོག་བྱོན་དགོ་མི་གི་གནད་དོན་ངོ་མ་འདི་ར་ད་ང་བཅས་རའི་གི་འབྲུག་པའི་ལྷ་ཁང་གཙུག་ལག་ཁང་ཡ་མཚན་ཆེ་ཏོག་ཏོ་ཅིག་འབྲུག་གཞུང་གིས་བཞེངས་གནང་སྟེ་སྦེ་འདུག་ཟེར་ཞུ་ནི། ཏེ་སྐྱབས་རྗེ་མཆོག་ཏེ་རབ་གནས་མཛད་གནང་ནི་གི་དོན་ལུ་ཏེ་ཕེབས་གནང་ནི་མས། ཨ་ནི་འབད་ནི་འདི་གིས་ང་བཅས་རའི་གི་ལས་རིམ་བཟོ་མི་སྡེ་ཚན་ཅིག་དང་དེ་བཟུམ་སྦེ་ཕྱག་ཞུ་མི་འདི་ཚུ་ད་ལྟོ་རྒྱལ་སྤྱི་གནམ་གྲུ་ཐང་ནང་ལུ་སྐྱབས་རྗེ་རིན་པོ་ཆེ་བྱོན་ནི་གི་དོན་ལུ་གྲ་སྒྲིག་འབད་ག་ཡོད་ཟེར་ཞུ་ནི་ཨིན་ལགས། དེ་ལས་སྐྱབས་རྗེ་རིན་པོ་ཆེ་རྒྱལ་ས་ལྟེ་བ་ཐིམ་ཕུག་ལས་དྲོ་པ་ཆུ་ཚོད་11དང་ཕྱེད་དེ་ཅིག་ཁར་སྤ་རོ་རྒྱལ་སྤྱིའི་གནམ་གྲུ་ཐང་ནང་ཕེབས་གནང་ཡི། ཏེ་ང་བཅས་རའི་འབྲུག་རྒྱལ་ཁབ་ཀྱི་ཧོངས་ལས་སྤྱི་ལོ་1981ལས་འགོ་བཙུགས་རྒྱལ་ཁབ་ཡར་རྒྱས་ཀྱི་གནས་ཚད་དང་བསྟུན་གནམ་གྲུ་འཕུར་འགྲུལ་འབད་ནི་འདི་འཛམ་གླིང་རྒྱལ་སྤྱི་ནང་ར་འཕུར་ཡོདཔ་མ་ཚད་ད་རིས་ནངས་པ་གཏན་འཇགས་སྦེ་རྒྱལ་ཁབ་དྲུག་ནང་འཕུར་འགྲུལ་འབད་དོ་ཡོདཔ་ཨིན་མས། དེ་ལས་སྐྱབས་རྗེ་རིན་པོ་ཆེ་དང་བློན་ཆེན་ཚེ་རིང་སྟོབས་རྒྱས་ཕྱག་ཞུ་མི་ཚུ་སྤ་རོ་ལས་ག་ཡ་ལུ་འབྱོན་མི་གི་སྐབས་གནམ་གྲུ་ནང་གི་དེད་དཔོན་ཀེབ་ཊེན་འཇམ་དབྱངས་དང་ཆ་རོགས་ལས་རོགས་འབུམ་འདི་ཚུ་གིས་ང་བཅས་དཔལ་ལྡན་འབྲུག་པའི་ལམ་སྲོལ་གོང་མ་ལུ་གུས་ཞབས་དང་གནམ་གྲུ་ནང་འབྱོན་མི་ཆ་ཁྱབ་ལུ་རང་ལུགས་དཔལ་ལྡན་འབྲུག་པའི་སྒྲིག་ལམ་རྣམ་གཞག་གི་སྒོ་ལས་རྗེ་ངོ་རིས་ལེགས་པ་འབད་བཞག་བཅའ་བཞག་བྱ་ཆེ་ཆེ་སྦེ་གནམ་གྲུ་ནང་གི་སྒྲིག་གཞི་དང་འཁྲིལ་ཏེ་ཁ་ཧན་པའི་གི་སྒོ་ལས་བསུ་ལེན་ལེགས་ཤོམ་སྦེ་འབདཝ་ཨིནམ་ལས་ད་ལས་ཕར་འབད་རུང་དེ་བཟུམ་སྦེ་དཔལ་ལྡན་འབྲུག་པའི་ཁྱད་ཆོས་བཟངམ་ཚུ་ཉམས་མ་བཅུག་ཟེར་བའི་གི་སྨོན་ལམ་བཏབ་དགོཔ་བྱུང་ཡི། ཏེ་ཆོས་ཀྱི་དབུ་ཁྲིད་དམ་པ་སྐྱབས་རྗེ་རིན་པོ་ཆེ་དང་བློན་ཆེན་ཚེ་རིང་སྟོབས་རྒྱས་ཆེ་མཐོ་གི་དཔོན་ཁག་དང་ང་བཅས་ཕྱག་ཞུ་མི་ཚུ་བདེ་ཉམས་ཀྱི་ཐོག་ལས་འབྲུག་མཁའ་འགྲུལ་ནང་རྒྱ་གར་གྱི་ས་ཁོངས་རྒྱ་མཚོ་ལས་མི་ཊར་8,030གི་བར་ན་ལས་ཕར་འཕུར་བའི་བསྒང་ར་ཡོདཔ་ཨིན། ཏེ་སྐྱབས་རྗེ་རིན་པོ་ཆེ་མཆོག་དང་དེ་བཟུམ་སྦེ་འབྲུག་གཞུང་གི་བློན་ཆེན་འདི་དང་འགྲོགས་པའི་ཕྱག་ཞུ་མི་ཏེ་ང་བཅས་ཆ་ཁྱབ་ཕིཊ་འབད་བ་ཅིན་ཧ་ལམ་8,030གི་བར་ན་དེ་སྦེ་བྱོན་མི་ག་ར་ཡོད་ཟེར་ཞུ་ནི་ཨིན་ལགས། ཏེ་ཆོས་ཀྱི་དབུ་ཁྲིད་དམ་པ་སྐྱབས་རྗེ་རིན་པོ་ཆེ་མཆོག་འབྲུག་གི་རྗེ་མཁན་ཁྲི་རབས་70པ་ཨིན་པའི་ཁར་སྤྱི་ལོ་1955ལས་སྤྱི་ལོ་2025ལུ་དགུང་ལོ་ཡང་70བཞེས་གནངམ་ཨིནམ་ལས་འབྲུག་གི་རྗེ་མཁན་དང་པ་ལས་70པ་ཚུན་རྡོ་རྗེ་འཆང་གི་ཁྲི་གུ་བཞུགས་མི་ཡུན་རིང་ཤོས་ཅིག་ཨིནམ་ལས་ཚེ་འདི་ཕྱི་གཉིས་ཀའི་དྲིན་ཅན་རྩ་བའི་བླ་མ་སྐྱབས་རྗེ་རིན་པོ་ཆེ་མཆོག་ད་ལས་ཕར་ཡང་སྐུ་ཚེ་ཞབས་པད་བརྟན་མཛད་འཕྲིན་དར་ཞིང་རྒྱས་ཏེ་བཞུགས་བཅུག་ཟེར་བའི་གི་དད་དམ་ལྷད་མེད་ཀྱི་སྒོ་ལས་ང་བཅས་ཆ་ཁྱབ་ཀྱིས་གུས་བཏུད་ཕུལཝ་ཨིན། ད་སྐྱབས་རྗེ་རིན་པོ་ཆེ་དང་ཕྱག་ཞུ་མི་ཚུ་རྒྱ་གར་བི་ཧར་མངའ་སྡེ་ག་ཡ་གི་རྒྱལ་སྤྱིའི་གནམ་གྲུ་ཐང་ནང་ཕེབས་རནམ་ཨིན། Cabin crew, prepare for arrival. ཏེ་སངས་རྒྱས་བཅོམ་ལྡན་འདས་ཀྱིས་བྱིན་གྱིས་བརླབས་པའི་གི་གནས་ཚུ་གི་གྲས་ལས་གལ་ཆེ་ཤོས་དང་རྩ་ཆེ་ཤོས་ཅིག་ཨིན་མི་འཛམ་གླིང་ས་ཡི་ལྟེ་བ་རྒྱ་གར་རྡོ་རྗེ་གདན་གྱི་མཆོད་རྟེན་འདི་ཨིན། ཏེ་ག་ཡ་རྒྱལ་སྤྱིའི་གནམ་ཐང་ལས་སངས་རྒྱས་བཅོམ་ལྡན་འདས་སངས་རྒྱས་པའི་གི་གནས་ཁྱད་པར་ཅན་རྡོ་རྗེ་གདན་གྱི་བར་ན་ཀི་ལོ་མི་ཊར་12ཚུན་སྣུམ་འཁོར་ནང་འགྲོ་འགྲུལ་འབད་དགོ་པའི་ཁར་དུས་ཡུན་སྐར་མ་19དེ་ཅིག་འགོར་དོ་ཡོདཔ་ཨིན་མས། དེ་ལས་སྐྱབས་རྗེ་རིན་པོ་ཆེ་དང་བློན་ཆེན་ཚེ་རིང་སྟོབས་རྒྱས་གཞུང་གི་ཆེ་མཐོའི་དཔོན་ཁག་དང་ཕྱག་ཞུ་མི་ཚུ་སྤ་རོ་རྒྱལ་སྤྱིའི་གནམ་ཐང་ལས་དུས་ཡུན་ཆུ་ཚོད་1ལྷགཔ་ཅིག་གི་རིང་འབྲུག་མཁའ་འགྲུལ་ནང་འཕུར་འགྲུལ་འབད་དེ་རྒྱལ་སྤྱིའི་ག་ཡ་གི་གནམ་ཐང་ནང་ཕེབས་གནང་ཡི། ཏེ་སྐྱབས་རྗེ་རིན་པོ་ཆེ་དང་བློན་ཆེན་ཚེ་རིང་སྟོབས་རྒྱས་སྤ་རོ་ལས་ག་ཡ་གི་གནམ་གྲུ་ཐང་ནང་ཕེབས་པའི་སྐབས་བི་ཧར་མངའ་སྡེ་གི་ཤེས་རིག་བློན་པོ་ཤྲི་སུ་ནིལ་ཀུ་མར་གྱིས་ཕེབས་བསུ་ཞུ་ཡི། དེ་བཟུམ་སྦེ་སྤྱི་ལོ་2018ལུ་སྐྱབས་རྗེ་རིན་པོ་ཆེ་གཙུག་ལག་ཁང་གི་ས་ལང་རྟེན་འབྲེལ་གྱི་དོན་ལུ་བྱོན་པའི་སྐབས་ལུ་ཡང་བི་ཧར་མངའ་སྡེ་གི་ཤེས་རིག་བློན་པོ་ཤྲི་སུ་ནིལ་ཀུ་མར་གྱིས་དད་དམ་ལྷད་མེད་ཀྱི་སྒོ་ལས་ཁོ་ར་གི་རྩ་བའི་བླམ་བཟུམ་ཅིག་སྦེ་བརྩིས་ཏེ་ཕེབས་བསུ་ཞུ་ཡོདཔ་ཨིན། དེ་ལས་སྐྱབས་རྗེ་རིན་པོ་ཆེ་དང་བློན་ཆེན་ཚེ་རིང་སྟོབས་རྒྱས་ཕྱག་ཞུ་མི་ཚུ་ག་ཡ་གནམ་གྲུ་ཐང་ལས་ང་བཅས་རའི་འབྲུག་པའི་གཙུག་ལག་ཁང་གསར་བཞེངས་འབད་སའི་གི་ས་གོ་ནང་བྱོན་གནང་ཡི། ཏེ་བི་ཧར་མངའ་སྡེ་ག་ཡ་རྒྱལ་སྤྱིའི་གནམ་ཐང་ལས་རྒྱལ་པོའི་ཁབ་ཟེར་རཱཇ་གིར་ཚུན་འགྲོ་འགྲུལ་འབད་ཡུལ་གྱི་ལམ་གཡས་དང་གཡོན་ལས་ཕར་ག་ར་སངས་རྒྱས་བཅོམ་ལྡན་འདས་དང་དེ་བཟུམ་སྦེ་གྲུབ་ཐོབ་དང་དགྲ་བཅོམ་པ་ཚུ་གིས་བྱིན་གྱིས་བརླབས་པའི་གི་གནས་ཙང་ཙ་ར་ཨིན་མས། ཏེ་ག་ཡ་གནམ་ཐང་ལས་རཱཇ་གིར་ཟེར་རྒྱལ་པོའི་ཁབ་ཚུན་ཀི་ལོ་མི་ཊར་69.8དེ་ཅིག་ཡོདཔ་ལས་སྣུམ་འཁོར་ནང་དུས་ཡུན་ཆུ་ཚོད་1དང་སྐར་མ་30ལྷགཔ་ཅིག་འགྲོ་འགྲུལ་འབད་དགོ་དོ་ཡོདཔ་ཨིན་མས། ཏེ་ག་ཡ་གནམ་ཐང་ལས་དུས་ཡུན་ཆུ་ཚོད་1དང་སྐར་མ་30ལྷགཔ་ཅིག་འགྲོ་འགྲུལ་འབད་དེ་རཱཇ་གིར་རྒྱལ་པོའི་ཁབ་འབྲུག་དགོན་འོག་མིན་གཉིས་པ་གཙུག་ལག་ཁང་གི་ས་གོ་ནང་ཕེབས་པའི་སྐབས་བླམ་ལེགས་སྐྱིད་ཀྱིས་གཙོས་མཁན་པོ་དང་དགེ་སློང་མི་སེར་ཚུ་གིས་རང་ལུགས་དཔལ་ལྡན་འབྲུག་པའི་ཁྱད་ཆོས་བཟངམ་ཆིབས་གྲལ་གྱི་ཐོག་ལས་ཕེབས་བསུ་ཞུ་ཡི། ཏེ་སྤྱིར་བཏང་རྒྱ་གར་ཁ་སྐད་ནང་རཱཇ་གིར་ཟེར་རྒྱལ་པོའི་ཁབ་ལུ་སངས་རྒྱས་བཅོམ་ལྡན་འདས་ཀྱིས་ཆོས་ལེ་ཤ་གསུངས་ཡོད་པའི་གི་གྲས་ལས་ག་ནི་བ་རྩ་ཆེ་བའི་གི་ཡུམ་རྒྱས་འབྲིང་བསྡུས་གསུམ་གསུངས་པའི་གི་གནས་བྱ་རྒོད་ཕུང་པོ་རི་གི་ཉེ་འདབས་ཁར་འབྲུག་དགོན་འོག་མིན་གཉིས་པ་ཟེར་འབྲུག་གཞུང་གི་ཁ་ཐུག་ལས་གཙུག་ལག་ཁང་བཀོད་ལེགས་པ་ཐོག་གསུམ་སྦེ་བཞེངས་ཏེ་མཇལཝ་ཨིན་མས། ཏེ་འབྲུག་དགོན་འོག་མིན་གཉིས་པ་གཙུག་ལག་ཁང་བཀྲ་ཤིས་རབ་གནས་ཀྱི་སྐབས་སྐུ་མགྲོན་གཙོ་བོ་རྒྱ་གར་གཞུང་གི་ཁ་ཐུག་ལས་རྒྱ་གར་ཚོགས་འདུ་ཆེན་མོ་གི་བློན་པོ་ཀི་རན་རི་ཇི་ཇུ་བྱོན་གནང་ཡི། རྒྱ་གར་རྒྱལ་ཁབ་ནང་མངའ་སྡེ་28དེ་ཅིག་ཡོད་ས་ལས་ཚོགས་ཁང་ཆེན་མོ་གི་བློན་པོ་ཀི་རན་རི་ཇི་ཇུ་ཁོ་ར་ཨ་རུ་ནཱ་ཅལ་པར་དེཤ་མངའ་སྡེ་གི་འཐུས་མི་ཨིན་མས། ཏེ་བློན་པོ་ཀི་རན་རི་ཇི་ཇུ་གིས་སྐྱབས་རྗེ་རིན་པོ་ཆེ་གི་སྐུ་མདུན་ལུ་བཅར་ཕྱག་ཕུལ། གཙུག་ལག་ཁང་བཀྲ་ཤིས་པའི་རབ་གནས་ཀྱི་ཉིནམ་ལུ་འབྲེལ་གཏོགས་འབད་མི་དེ་ཡང་རྒྱ་འབྲུག་མཐུན་འབྲེལ་འགོ་བཙུགས་ཏེ་མི་ལོ་50འཁོར་བའི་གི་དུས་སྟོན་དང་འབྲེལ་ད་རེས་བཞེངས་ཡོད་པའི་གི་གཙུག་ལག་ཁང་གི་ས་བླང་རྟེན་འབྲེལ་ཡང་སྤྱི་ལོ་2018ལུ་བརྩི་སྲུང་མཛད་ཡོདཔ་ལས་རྒྱ་འབྲུག་གཉིས་ཀྱི་མཐུན་ལམ་དམ་ཟབ་ཧེ་མ་ལས་ཡོད་པའི་ཁར་ད་ལས་ཕར་ཡང་འགྱུར་བ་མེད་ཟེར་བའི་གི་བརྡ་མཚོན་སྟོནམ་ཨིན་མས། དེ་ལས་གཙུག་ལག་ཁང་གསར་བཞེངས་གྲུབ་པའི་གི་བཀྲ་ཤིས་རབ་གནས་ཀྱི་ཤུལ་ལས་སྤྱི་ལོ་2025སྤྱི་ཟླ་9པའི་གི་སྤྱི་ཚེས་6ལས་8ཚུན་ཉིན་གྲངས་གསུམ་གྱི་རིང་འཛམ་གླིང་ཞི་བདེ་གི་སྨོན་ལམ་ཆེན་མོ་གནང་ཡི། དེ་ཡང་རྒྱ་གར་རྒྱལ་ཁབ་ཀྱིས་གཙོས་མཐའ་གྲུ་ཡངས་པའི་རྒྱལ་ཁབ་ཡོངས་ཀྱི་མི་སེར་ལུ་ཞི་བདེ་དང་མཐུན་སྒྲིལ་འབྱུང་ནི་གི་དོན་ལུ་སྐྱབས་རྗེ་རིན་པོ་ཆེ་དབུ་བཞུགས་ཀྱི་ཐོག་ལས་བླམ་དང་སློབ་དཔོན་དགེ་སློང་ཞལ་གྲངས་150ལྷགཔ་ཅིག་གིས་གནང་མི་གི་སྐབས་འབྲུག་ལས་དད་ལྡན་གྱི་མི་སེར་700ལྷགཔ་ཅིག་གིས་ཡང་བཅའ་མར་གཏོགས་ཏེ་སྨོན་ལམ་བཏབ་ཅི། སྐྱབས་རྗེ་ཡིད་བཞིན་ནོར་བུའི་སྨོན་ལམ་ཆེན་མོ་ཟེར་མི་འདི་རཱཇ་གིར་ལས་ཨ་ནི་འགོ་བཙུགས་ཞིནམ་ད་ལུ་ད་ནཱ་ཕར་ང་བཅས་ཀྱིས་ཏེ་ཆོས་བཤད་སྲོལ་ར་ཨ་ནི་ཐོག་ལས་བཤད་དགོ། ལམ་སྲོལ་སྤེལ་དགོ་ར་ཨ་ནི་ཐོག་ལས་སྤེལ་དགོ། ཏེ་གཞི་བཙུགས་འདི་འཛམ་གླིང་ཞི་བདེའི་སྨོན་ལམ་ཆེན་མོ་ནང་བཙུགས་འགྱོ་བ་ཅིན་ཏེ་ང་བཅས་ཨ་ནི་བཟུམ་སྦེ་དཔེ་ལྟ་བཏུབ་པས་ཟེར་ཅིག་ཞུ་དོ་ལགས། ཏེ་ག་ལུ་རྒྱལ་ཡོངས་དགའ་སྐྱིད་དཔལ་འཛོམས་ཀྱི་ཀ་ཆེན་བཞི་ཕྱོགས་ལས་རྣམ་པར་རྒྱལ་ལོ། བཀྲ་ཤིས་བདེ་ལེགས། ཏེ་རཱཇ་གིར་བྱ་རྒོད་ཕུང་པོ་རི་གི་ས་གོ་ནང་མི་སེར་མང་ཤོས་ཅིག་གིས་མནོ་མེད་དུད་འགྲོ་རྟ་ཚུ་དྲོ་པ་ཆུ་ཚོད་6དང་7ལས་ཕྱི་རུ་ཚུན་ཉིནམ་གཅིག་ར་ངལ་གསོ་མེད་པར་ད་ལྟོ་གི་བར་ན་ཡང་རྟ་ག་རི་སྦེ་གཡོག་བཀོལ་དོ་ཡོདཔ་ལས་སྨོན་ལམ་ཆེན་མོ་གནང་མི་གི་ཉིནམ་ཁྱད་པར་ཅན་དང་བསྟུན་སྐྱབས་རྗེ་རིན་པོ་ཆེ་གིས་རྟ་གི་ཇོ་བདག་ཚུ་ལུ་ཉིནམ་གཅིག་ནང་རྟ་རེ་ལུ་དངུལ་ཀྲམ་1500རེ་རྩིས་རྐྱབ་སྟེ་ཉིན་གྲངས་གཉིས་ཀྱི་རིང་ངལ་གསོ་སྦེ་བཞག་གནང་ཡི། འབྲུག་རྒྱལ་ཁབ་ཀྱི་ཆོས་ཀྱི་དབུ་ཁྲིད་དམ་པ་ཏེ་ང་བཅས་ར་མི་མང་ཡོངས་ཀྱིས་ཕྱག་དང་མཆོད་པ་ཕུལ་ས་གི་ཏེ་དེ་ལས་སྐྱབས་ཀྱི་གནས་དམ་པ་སྐྱབས་རྗེ་རིན་པོ་ཆེ་ཏེ་གཙོ་བོ་སྙིང་རྗེ་གི་རང་གཟུགས་འཕགས་པ་སྤྱན་རས་གཟིགས་ཀྱི་རྣམ་སྤྲུལ་འབད་ནི་དེ་གིས་ཏེ་རྟག་པ་རྒྱུན་དུ་ང་བཅས་ར་འགྲོ་བ་སེམས་ཅན་ཆ་ཁྱབ་ཀྱི་དོན་དག་ལུ་ཐུགས་རྗེ་གཟིགས་གཟིགས་ཁར་བཞུགས་ཏེ་ཡོད་ནི་དེ་གིས་ཏེ་ད་རེས་ནཱ་གི་ང་བཅས་ར་བྱ་རྒོད་ཕུང་པོའི་གི་ས་གནས་ཁར་ལུ་ཡོད་པའི་གི་ཏེ་དེ་ལས་རྟ་ག་རི་ཏེ་ཨ་ནི་ཆ་ཁྱབ་ལུ་ཏེ་རྟག་པ་རྒྱུན་དུ་ཁོང་ལུ་ཏེ་ད་ང་བཅས་ར་ཡར་དང་མར་གནས་སྐོརཝ་དང་ཁོང་ར་ཆ་ཁྱབ་ཀྱི་རྒྱ་གར་འདི་ཚུ་ཡར་དང་མར་སྐྱེལ་འདྲེན་འབདཝ་འབད་ས་ཏེ་དེ་ལས་རྟ་ཆ་ཁྱབ་འདི་གནམ་མེད་ས་མེད་ཀྱི་སྡུག་བསྔལ་བཟོད་གླགས་མེདཔ་ཅིག་མྱོང་མྱོང་ས་ར་ཡོད་ས་གཟིགས་ཏེ་གིས་སྦེ་ཏེ་དེ་སྙིང་རྗེ་གིས་མ་བཟོད་པར་ད་རེས་ཏེ་དུས་བཟང་ཁྱད་པར་ཅན་ཟླཝ་བདུན་པའི་གི་ཚེས་15གི་དུས་ཆེན་དང་འབྲེལ་ཏེ་གིས་སྦེ་ཏེ་དེ་ལས་ང་བཅས་ར་ནཱ་གི་སྨོན་ལམ་ཆེན་མོ་གི་ཐེངས་གཉིས་པ་ཨིན་མས། ཉིནམ་གཉིས་པ་ཨིན། ཨ་ནི་གི་དུས་བཟང་དང་འབྲེལ་ཏེ་གིས་སྦེ་ཏེ་དེ་ལས་ནཱ་གི་རྟ་འདི་ཚུ་ཆ་མཉམ་ར་ངལ་གསོ་སྦེ་བཞག་གནང་ཡི་ཟེར་ཞུ་ནི་ལགས། ཏེ་ད་དེ་ནང་ལུ་རྟ་འདི་350དེ་ཅིག་གིས་རྩིས། ཏེ་དེ་ལས་རྟ་རེ་རེ་ལུ་ཏེ་གོང་ཚད་འདི་1500རེ་སྦེ་གནང་སྦེ་ཏེ་ཨ་ནི་ཉིནམ་གཅིག་གི་རིང་ལུ་ཚེ་ཐར་གནང་སྟེ་བཀའ་དྲིན་བསྐྱངས་ཡི་ཟེར་ཞུ་ནི། ཏེ་ཆོས་ཀྱི་དབུ་ཁྲིད་དམ་པ་སྐྱབས་རྗེ་རིན་པོ་ཆེ་མཆོག་རྒྱ་གར་བི་ཧར་མངའ་སྡེ་རྒྱལ་པོའི་ཁབ་རཱཇ་གིར་ལུ་ཆོས་དོན་གཟིགས་སྐོར་དང་འདྲཝ་སྦེ་ཉིན་གྲངས་བརྒྱད་ཀྱི་རིང་བཞུགས་གནང་ཡི་ཟེར་ཞུ་ནི། བཀྲ་ཤིས་མཁའ་འགྲོའི་ལས་འཛིན་ཚེས་ཀྱིས་སྤྱི་ཟླ་8པའི་གི་སྤྱི་ཚེས་29ལས་སྤྱི་ཟླ་9པའི་གི་སྤྱི་ཚེས་2ཚུན་མི་ངོམ་རེ་ལུ་འཐུས་དངུལ་ཀྲམ་80000སྦེ་ཞག་བཞི་དང་ཉིནམ་ལྔ་གི་དོན་ལུ་ཐད་ཀར་དུ་འབྲུག་ལས་ཧ་ནོའི་བརྒྱུད་དེ་ཝེཊ་ནམ་ལུ་དམིགས་བསལ་ངལ་གསོ་དང་འབྲེལ་ལྟ་བཤལ་ལས་རིམ་ཅིག་འགོ་འདྲེན་འཐབ་ནི་ཟེར་ཨིན་མས། ཤོག་འཛིན་འདི་གིས་འབྲུག་ལས་ཝེཊ་ནམ་དང་ཝེཊ་ནམ་ལས་འབྲུག་ཚུན་འཕུར་འགྲུལ་འབད་ཚུགས་ནི་མ་ཚད་སྤྱོད་ཐམ་འཛུལ་འཐུས་སྐྱེལ་འདྲེན་བཟའ་འཐུང་དང་སྡོད་གནས་དེ་ལས་ལམ་སྟོན་པ་ཡང་ཨིང་ལིཤ་སླབ་ཤེས་མི་ཡོད་ཟེར་ཨིན་མས། འདི་གིས་ཡང་མ་ཚད་བེསི་ཕེར་ལས་ཨ་ལུ་ན་ཆུང་ཨིན་པ་ཅིན་བརྒྱ་ཆ་33མར་ཕབ་དང་དེ་བཟུམ་སྦེ་གསར་སྐྱེས་ཨིན་པ་ཅིན་བརྒྱ་ཆ་90མར་ཕབ་ཀྱི་ཞབས་ཏོག་ཡོད་ཟེར་ཨིན་མས། ས་སྟོང་དག་པ་ཅིག་ལས་བརྒལ་མེདཔ་ལས་སྤྲོ་བ་ཡོད་མི་ཚུ་གིས་སྤྱི་ཟླ་8པའི་གི་སྤྱི་ཚེས་19གི་ནང་འཁོད་ཤོག་འཛིན་ཚུ་མཁོ་མངགས་འབད་གནང་ཟེར་ཨིན་མས། ཁ་གསལ་དང་ཤོག་འཛིན་མཁོ་མངགས་ཀྱི་དོན་ལུ་1797802དང་གློག་འཕྲིན་ཁ་བྱང་tenzin.tso@bhutanairlines.bt དང་info@bhutanairlines.bt ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། རྒྱལ་གཞུང་དངུལ་ལས་དབང་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ཀམ་པིའུ་ཊར་དང་ཡན་ལག་མཁོ་ཆས་དེ་ལས་ཅ་ཆས་དང་ནང་ཆས་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་སྤྱི་ཟླ་9པའི་སྤྱི་ཚེས་14དྲོ་པ་ཆུ་ཚོད་11གི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་ཉིནམ་ཆུ་ཚོད་2དང་སྐར་མ་30ལུ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.rma.org.bt ནང་ལུ་གཟིགས་ནི་དང་ཡང་ཅིན་ཀླད་ཀོར་2323111དང་ཐད་ཀར་ཨང་112དེ་ལས་གློག་འཕྲིན་ཁ་བྱང་ugyenl@rma.org.bt དང་ypchoten@rma.org.bt ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ཕོ་ཆུ་མོ་ཆུ་ལྟ་བཤལ་ལས་སྡེ་གིས་སྤྱི་ཟླ་9པའི་གི་སྤྱི་ཚེས་6ལས་17ཚུན་ཉིན་གྲངས་11གི་རིང་ཕུན་ཚོགས་གླིང་ལས་བག་གྲོ་ར་ཚུན་བཱསི་དང་བག་གྲོ་ར་ལས་ལྡི་ལི་བརྒྱུད་དེ་གནམ་གྲུའི་ནང་ལུ་སྦེ་ལ་དྭགས་ཀྱི་གནས་ཁྱད་པར་ཅན་ཁྲི་བཟང་ལྷ་ཁང་དང་རྩེ་མོ་ལྷ་ཁང་ལ་སོགས་པ་ཚུ་མཇལ་ནི་གི་དོན་ལུ་གནས་སྐོར་འཁྱིད་ནི་ཟེར་ཨིན་མས། གནས་སྐོར་འདི་གི་ནང་གསེས་བཟའ་འཐུང་དང་སྡོད་གནས་ཚུ་ཡང་ཐི་རི་སི་ཊར་ཟ་ཁང་དང་སྐྱེལ་འདྲེན་དེ་ལས་ལྟ་བཤལ་ཉམས་མྱོང་ཅན་གྱི་ཞབས་ཏོག་ཚུ་ཡོདཔ་མ་ཚད་ས་ཁོངས་འདི་ནང་གནས་སྐོར་འགྱོ་བའི་གི་སྐབས་སྟབས་བདེ་ཏོག་ཏོ་སྦེ་སྣུམ་འཁོར་ཊོ་ཡོ་ཊ་ཨི་ནོ་ཝ་ཡོདཔ་ལས་མཇལ་འདོད་ཡོད་མི་འབྲུག་མི་ཚུ་གིས་77328235ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ཐིམ་ཕུག་བདེ་ཆེན་ཆོས་གླིང་གི་ས་གནས་བྱ་དཀར་གོང་མའི་ལྷ་ཁང་ནང་ལུ་སྦེ་ལོ་ལྟར་གནང་སྲོལ་ཡོད་པའི་བདེ་ཆེན་ཞིང་སྒྲུབ་དེ་སྤྱི་ཟླ་8པའི་སྤྱི་ཚེས་25ལས་29རང་ཟླ་7པའི་ཚེས་13ལས་16ཚུན་ཉིན་གྲངས་བཞིའི་རིང་ལུ་གནང་ནི་ཨིནམ་ལས་དད་ཅན་ཡོངས་བཅའ་མར་གཏོགས་ནིའི་དོན་ལུ་17922043དང་7730357ནང་ལུ་འབྲེལ་བ་འཐབ་གནང་ཟེར་ཞུ་བ་འབདཝ་ཨིན་མས། ཀརྨ་ཕྱག་བཟོ་ལས་སྡེ་གིས་ཚོང་མགྲོན་པ་ཡོངས་ལུ་གསལ་བསྒྲགས་འབད་མི་ནང་སྤྱི་ཟླ་8པའི་སྤྱི་ཚེས་15ལས་འགོ་བཙུགས་པིག་ཕི་ནི་ཤར་གྱི་གོང་ཚད་བསྐྱར་ཞིབ་འབད་དེ་མར་ཕབ་འབད་དེ་ཡོད་ཟེར་མས། ཁོང་རའི་ཧོངས་ལས་ཚོང་མགྲོན་པ་ཡོངས་ཀྱིས་ད་ལྟོ་ཚུན་རྒྱབ་སྐྱོར་དང་ངོས་ལེན་གནང་མི་ལུ་དགའ་ཚོར་ཡོད་ཟེར་མས། ཚོང་མགྲོན་པ་ཚུ་གིས་རང་སོའི་འགྲུལ་འཕྲིན་གསརཔ་ཉོ་ནི་གི་སྤྲོ་བ་ཡོད་པ་ཅིན་གོ་སྐབས་མ་མཆིས་པ་ཡོད་ཟེར་མས། ཨོ་ནར་སེ་བིང་སི་ཛན་འདི་མཇུག་མ་བསྡུ་བར་ཡོདཔ་ད་དེ་ལས་བརྟེན་ཚོང་མགྲོན་པ་ཚུ་གིས་འབད་རུང་ཨོ་ནར་སི་མཱཊ་ཕོན་ཚུ་གོང་ཚད་མར་ཕབ་སྦེ་ཐོབ་ཚུགས། འགྲུལ་འཕྲིན་འདི་བཟོ་རྣམ་དང་སྤུས་ཚད་པར་ཆས་ཚུ་ཡང་ག་ནི་བ་མཛེས་ཆ་དང་ལྡནམ་སྦེ་ཡོད། སྤྲོ་བ་ཡོད་མི་ཚུ་གིས་བཀྲ་ཤིས་བརྒྱུད་འཕྲིན་གྱི་འབྲེལ་སྟེགས་དང་ཡང་ན་ཨོ་ནར་བཙོང་ས་ཚུ་ནང་འབྲེལ་བ་འཐབ་གནང་། གོང་ཚད་མར་ཕབ་ཀྱི་ཞབས་ཏོག་འདི་སྤྱི་ཟླ་8པའི་སྤྱི་ཚེས་15ལས་30ཚུན་རྐྱངམ་ཅིག་ཨིནམ་ད་གོང་ཚད་ནང་ལུ་ཅ་ཆས་དང་ཞབས་ཏོག་གི་ཁྲལ་མ་བརྩི་བར་ཡོད་ཟེར་མས། ག་ར་གིས་གོ་སྐབས་ལེན་ཏེ་བཀའ་དྲིན་བསྐྱང་གནང་། ཡ་ངེའི་སྨན་ལེན་ནི་གི་ཡི་གུ་འདི་འབག་འོངམ་བརྗེད་སོ་ནུག་ཏེ། ཨ་ནི་སྨན་འདི་ཞུ་གེ་ལགས། ཝའི། ད་རེས་ནངས་སྨན་ཉོ་ཚར་བ་ཐོན་སོང་སྟེ་སྨོ། ཏེ་ཁྱོད་ནངས་སྨན་གྱི་ཚོང་ཁང་ནང་ལུ་བཞེས་སྒོ་འཚོལ་བ་ཨིན་ན། ག་ཅི་སླབ་ཨིན་ན། ཝའི། ཏེ་ཏེ་ར་མེན་ཏེ། ང་ཡང་ཨ་ནི་སྨན་འདི་དགོ་ནི་སྦེ་ཨིན་ས། ང་ལུ་ཅིག་ཞུ་ན་མི་ལགས། ཨ་ནི་འདི་ཟེར་མི་ཨེན་ཊི་བཱའོ་ཊིཀསི་ཨིན། ཨེན་ཊི་བཱའོ་ཊིཀསི་ཟེར་མི་འདི་ནད་འབུ་བེག་ཊི་རི་ཡ་ལས་ཐོབ་པའི་ནད་གཞི་ཚུ་དྲག་ནི་གི་དོན་ལུ་བྱིན་མི་སྨན་ཚུ་ལུ་སླབ་ཨིན། ཏེ་འདི་གི་དོན་ལུ་སྨན་ཡིག་དགོ། སྨན་ཡིག་ཞུ་གེ་ལགས། ཡ་ཡི་གུ་འདི་འབག་མ་འོང་སྟེ། སྨན་འདི་མེད་རུང་བཏུབ་པས་མེན་ན་ཏེ། སྨན་ཡིག་འདི་དགོ་ར་དགོ་ལགས། ཨིན་ཝའི། ང་བཅས་ར་སྨན་དང་འབྲེལ་ལཱ་ག་ཅི་ར་འབད་རུང་ང་བཅས་རའི་འབྲུག་རྒྱལ་ཁབ་ཀྱི་སྨན་གྱི་བཅའ་ཁྲིམས་2003ཅན་མ་དང་འཁྲིལ་དགོ་པས་ཏེ། ཏེ་ང་ཧེ་མ་ཡང་སྨན་ཨ་ནི་ཟ་སྟེ་སྦེ་དྲག་དྲགཔ་ཨིན་ཏེ། ད་རུང་ཧེ་མ་བཟུམ་སྦེ་ར་ནཝ་མས་ཟེར། ཏེ་ཨ་རྟག་ར་སྨན་འདི་ཟ་ཡི་ཏེ་དེ་ལུ་སྨན་ཡིག་དགོཔ་ཅིག་འདི་མིན་ནུག་མེན་ན་ཏེ། སྨན་ཡིག་འདི་དགོ་ར་དགོ་ལགས། ག་དེམ་ཅིག་སྦེ་ཨེན་ཊི་བཱའོ་ཊིཀསི་སྨན་རིགས་ཚུ་དྲུང་འཚོའི་བཀའ་རྒྱ་ཡང་ན་སྨན་ཡིག་མེད་པར་དེ་ལས་སྨན་ཚངམ་སྦེ་མ་ཟ་བ་ཅིན་ཨེན་ཊི་བཱའོ་ཊིཀསི་གི་སྨན་རིགས་ཚུ་ལུ་ཨེན་ཊི་མའི་ཀོར་བཱལ་རེ་ཛིས་ཊེནསི་ཟེར་འགྱུར་ནི་ཡོདཔ་ལས་སྨན་འདི་གིས་ནད་ཤུགས་ག་ནི་ཡང་མེད་པར་ནད་གཞི་ཆུང་ཀུ་ཅིག་ཨིན་རུང་དྲག་མ་བཏུབ་པར་ཡུན་རིངམོ་སྦེ་སྡོད་དེ་ཤི་རྐྱེན་འབྱུང་ནི་གི་ཉེན་ཁ་ཡོདཔ་ཨིན། དེ་ལས་ཨེན་ཊི་བཱའོ་ཊིཀསི་སྨན་རིགས་ཚུ་དྲུང་འཚོ་གི་ཁ་སྐད་བསླབ་བྱ་མེད་པར་ རང་གིས་ག་མནོ་སྦེ་བཟའ་བ་ཅིན་ནད་གཞི་མགྱོགས་པ་དང་མ་འཛིན་པར་སྨན་བཅོས་འབད་ནི་ལུ་གདོང་ལེན་འབྱུང་ནི་དང་སྨན་ལས་བརྟེན་པའི་གཉེན་ཉེ་ adverse drug reaction ཚུ་འབྱུང་ནི་དེ་ལས་སྨན་ལོག་སྤྱོད་འབད་ནི་གི་ཉེན་ཁ་ཡོདཔ་ཨིན། ཝ་ང་གིས་དེ་སྦེ་ཉེན་ཁ་ཡོདཔ་ཤེས་ར་མ་ཤེས་ཏེ། ང་བཅས་ར་འབྲུག་མི་ག་ར་འབད་དེ་འབད་རུང་སྨན་ཨེན་ཊི་བཱའོ་ཊིཀ་ཟེར་མི་འདི་ཉོཝ་ད་སྨན་ཡིག་འདི་ངེས་པར་དུ་དགོཔ་ཁག་ཆེ་མས། ཨིན་བ་རོགས་ད་ལྟོ་རྒྱལ་ཡུམ་ཚེ་རིང་གིས་སླབ་མི་འདི་བདེན་ར་བདེན་ཏེ། བུམ་ཐང་བྱ་དཀར་ཡུལ་རྫོང་འདི་དུས་རབས་16པའི་ནང་འབྲུག་ཆེན་ངག་དབང་ཆོས་རྒྱལ་གྱི་གདུང་སྲས་ཀུན་མཁྱེན་པདྨ་དཀར་པོ་གི་ཡོངས་འཛིན་ངག་གི་དབང་ཕྱུག་གི་ལུང་བསྟན་དང་འཁྲིལ་ལྷ་བྱ་དཀརཔོ་ཅིག་འཕུར་ཏེ་ད་ལྟོ་རྫོང་ཡོད་སའི་ས་གོ་ནང་ཆགས་ས་གཟིགས་ཞིནམ་ལས་གདན་ས་འདི་ས་གནས་འདི་ཁར་ཕྱག་བཏབ་གནང་ནུག། རྫོང་གཞིས་འདི་ཤར་ཕྱོགས་རྫོང་ཁག་ཚུ་གི་དོན་ལུ་སྲུང་སྐྱོབ་ཀྱི་ལྟེ་བ་ཅིག་ཨིན་པའི་ཁར་མི་དབང་འབྲུག་རྒྱལ་དང་པ་གོང་ས་ཨོ་རྒྱན་དབང་ཕྱུག་མཆོག་གི་བཞུགས་གནས་ཅིག་ཨིན། རྫོང་གཞིས་འདི་ནང་ཡ་མཚན་ཅན་གྱི་ཁྱད་ཆོས་ཅིག་འདི་སྡེ་སྲིད་ཁྲི་རབས་བཞི་པ་རྒྱལ་སྲས་བསྟན་འཛིན་རབ་རྒྱས་ཀྱིས་སྤྱི་ལོ་1683ལུ་རྫོང་གསར་བཞེངས་གནངམ་དང་འབྲེལ་ས་གནས་འདི་ཁར་ཆུ་དཀོན་པའི་སྟབས་ཀྱིས་སྤང་ཚལ་ནང་ལས་སྒྲུབ་ཆུ་སྦོམ་སྦེ་བཏོན་གནང་མི་འདི་ད་ལྟོའི་བར་ན་ཡང་རྫོང་གི་མཇུག་ལུ་ཡ་མཚན་ཆེ་ཏོག་ཏོ་སྦེ་མཇལ་ནི་ཡོདཔ་ཨིན། རྫོང་གཞིས་འདི་གི་མཚན་ལུ་གཡུལ་རྒྱལ་རྫོང་ཟེར་ཞུ་དགོ་མི་འདི་སྤྱི་ལོ་1714དེ་ཅིག་ཁར་བོད་དམག་དང་སོག་ཡུལ་གྱི་དམག་ཆེན་ཅིག་བུམ་ཐང་ལུ་ཐོནམ་ད་དཔལ་ལྡན་འབྲུག་པའི་ཆོས་སྐྱོང་གི་མཐུ་དང་ནུས་པ་ལས་བརྟེན་དམག་ལས་རྒྱལ་ཁ་ཐོབ་པ་གིས་མ་ཚད་དེ་ལས་ཚུར་བོད་དམག་འབྲུག་ལུ་འོང་ནི་མེདཔ་སོང་སྟེ་ཡོདཔ་ལས་བརྟེན་ཨིན་མས། ད་རེས་རྫོང་གཞིས་འདི་བྱ་དཀར་རབ་སྡེ་གི་དུས་རྒྱུན་གྱི་བཞུགས་གནས་དང་བུམ་ཐང་རྫོང་ཁག་བདག་སྐྱོང་གི་ཡིག་ཚང་ལྟེ་བ་སྦེ་སྤྱོད་དོ་ཡོད་པའི་ཁར་སྤྱིར་འབྲུག་རྒྱལ་ཁབ་དང་ལྷག་པར་དུ་བུམ་ཐང་སྡེ་བཞི་པའི་མི་སེར་ཚུ་གི་དོན་ལུ་ཕྱག་འཚལ་ས་གི་རྟེན་གཙོ་བོ་ཅིག་སྦེ་བརྩི་མཐོང་བསྐྱེད་དོ་ཡོདཔ་ཨིན། སྤ་རོ་རིན་སྤུངས་རྫོང་གི་ལྟག་ལུ་ག་ནི་བ་མཐོང་གསལ་ཆེ་བའི་སྒང་ཏོ་ཅིག་གུ་རང་ལུགས་སྔར་སྲོལ་བཟང་པོའི་བཟོ་བཀོད་ཕྱི་ལས་ཞི་བའི་རང་བཞིན་དང་ནང་ན་ནོར་བུ་གི་བཀོད་པ་སྦེ་ཡོད་མི་འདི་སྤ་རོ་ལྟ་རྫོང་ཨིན། ལྟ་རྫོང་འདི་དཔོན་སློབ་དང་པ་བསྟན་འཛིན་འབྲུག་སྒྲ་གིས་སྤྱི་ལོ་1649ལུ་ཕྱིའི་དམག་ལས་སྲུང་སྐྱོབ་འབད་ནི་གི་དོན་ལུ་བཞེངས་ཏེ་ཡོདཔ་ད་སྤྱི་ལོ་1968ལུ་མི་དབང་འབྲུག་རྒྱལ་གསུམ་པ་མཆོག་གིས་འབྲུག་རྒྱལ་ཡོངས་འགྲེམས་སྟོན་ཁང་སྦེ་གཞི་བཙུགས་གནང་ནུག། ད་རེས་འབྲུག་རྒྱལ་ཡོངས་འགྲེམས་སྟོན་ཁང་འདི་ནང་ན་ཐོག་ཚད་བདུན་ཡོདཔ་ད་འདི་ནང་ལུ་འབྲུག་གི་རྒྱལ་རབས་ནང་ཚུད་པའི་ཅ་རྙིང་འགངས་ཅན་གྱི་རིགས་3000ལྷགཔ་ཅིག་ཡོདཔ་ལས་མི་མང་གིས་ཕྱག་འཚལ་སའི་རྟེན་ཅིག་སྦེ་བརྩི་མཐོང་བསྐྱེད་དོ་ཡོདཔ་ཨིན། ཁྱོད་རའི་ཨ་ལུ་ལུ་ཉེན་ཁ་ཆེ་ཤོས་འདི་ནད་རྟགས་མ་སྟོན་པའི་ནད་གཞི་གི་རིགས་འདི་ཨིན། ཨ་ནི་ཞ་རྩི་དུག་རྫས་ཀྱི་ཐལཝ་འདི་གིས་ཨ་ལུའི་རྩེད་ཆས་ལས་འགོ་བཟུང་བཟའ་འཐུང་གི་རིགས་ཚུན་ཚོད་ལུ་བཙོག་པ་ཞུགས་དོ་ཡོདཔ་ཨིན། དེ་འབདཝ་ལས་ཁྱོད་ཀྱིས་ཁྱོད་རའི་མ་ཤེས་པའི་ཉེན་ཁ་ཅན་གྱི་ཞ་རྩི་གི་དུག་རྫས་འདི་ལས་ཁྱོད་རའི་བཟའ་ཚང་ཚུ་སྲུང་སྐྱོབ་མཛད་གནང་། Kuzuzangpo, welcome to BBS News. I'm Sonam Pem. These are the headlines. PDP nominates Health Minister Tandin Wangchuk as its speaker candidate. Project 108 closes domestic contribution drive, international contributions still accepted. And Dragon Boys gear up for AFC Under-20 qualifiers at home. Now the details. People's Democratic Party has nominated Health Minister Tandin Wangchuk as its candidate for Speaker. In a news release issued today, the party says it will formally submit the nomination to the National Assembly for election in accordance with the relevant provisions of the Constitution, the National Assembly Act, and the rules of procedure of the National Assembly of Bhutan. Former Speaker Lungten Dorji resigned from the post stating that it is time for a change in leadership in the best interest of the institution. The domestic contribution drive for Project 108 will close on Friday after receiving more than 17 million ngultrum from Bhutanese donors. The project, which aims to construct 108 Jangchub Choeten in Gelephu Mindfulness City, will, however, continue to accept contributions from international donors. For the past three and a half months, thousands of Bhutanese have come forward to support Project 108. Some made their offerings in person at the project office, while others contributed through internet banking and other digital payment services. The campaign has so far raised over 17 million ngultrum from within Bhutan, while international supporters have contributed around 70,000 US dollars. མི་སྟོང་ཕྲག་སྦེ་ཧག་སྟེ་གི་སྦེ་དེ་ནང་ལུ། We have received contributions from thousands of Bhutanese, both from those who came to our office in person and those who contributed through various internet banking services. This strong participation has given the project a solid foundation. Since so many Bhutanese have already contributed, we will close the domestic donation and offering drive from August 21. However, we will continue to accept offerings from international donors. ཏེ་ཞལ་འདེབས་ཀྱི་ལས་རིམ་འདི་ཚུ་ག་ར་ཏེ་དེ་དང་མཇུག་བསྡུ་དོ་ཟེར་ཞུ་ནི་ལགས། Project 108 was envisioned by His Majesty the King on February 21, with the 108 Jangchub Choeten scheduled to be completed in a single day on November 1st this year. Once completed, the stupas are expected to stand as an offering of peace, compassion, and spiritual protection for all humanity. For Karma Wangdi and Pasang Dorji in Gelephu, this is Pasa, BBS News. For travelers visiting Bhutan to experience the Bhutanese way of life and culture while immersing themselves in local communities, Matsutake Festival in Geni Gewog, Thimphu offers an authentic experience. The annual festival is growing on both locals and visitors alike. More than 100 tourists attended the opening day on Saturday, up from around 60 visitors last year. Locals say visitor numbers could increase further if registered homestays were made available in the area. The annual Matsutake Festival is drawing a growing number of visitors to Geni Gewog, creating business opportunities for local communities. For international visitors, the festival offers a glimpse into rural Bhutan beyond the usual tourist destinations. The two-day festival allows visitors to taste local dishes, participate in guided mushroom foraging, and relaxed forest bathing sessions. Getting to learn about Bhutanese culture has been the most memorable part of this experience. I have loved watching the dancing, seeing the mushrooms, learning about how Bhutanese live their life. It's made this experience really, really wonderful for me. It's been a really positive experience. Bhutan is a lovely country. The people are so warm and friendly. The culture is fascinating, and I really encourage more tourists to come to Bhutan. People are great. They are super polite, but the landscapes, they are fantastic. The environment, food, and I'm so happy to be here. So I recommend it 100% to come here to visit this wonderful culture. The festival, they are fantastic to see the culture, listen to music, the food, and there are a lot of recommendation to visit the festival because you're going to have a great moment here. The increase in tourist arrivals is already benefiting the community. This has also helped tourism to grow significantly compared to previous years. Earlier, we saw guests and tourists coming to visit farmhouse and tour the mountains. Today, visitors are coming in greater numbers and spending both nights and days here. However, the lack of registered accommodation remains a challenge. ད་ཧེ་མ་འབད་བ་ཅིན་འདི་ལྟ་བཤལ་པ་གནམ་མེད་ས་མེད་འདི་འོང་སྟེ་འོང་མས་ལགས། In previous years, there were tourists during the festival, but this year we are seeing even more visitors. Many tourists are interested in staying overnight at homestays. However, since Geneca does not have a registered farmhouse, this has been a challenge for guests. རེ་ཇིས་ཊར་འབད་འབདཝ་མིན་འདུག་པ་ལགས། ཨ་ནི་འབད་ནི་འདི་གིས་ད་མགྱོནམ་འདི་ཚུ་ལུ་སྟབས་མ་བདེཝ་ཅིག་འདི་ཨ་ནི་འདུག་ཟེར་ཞུ་དོ་ལགས། The Gewog says developing accommodation, improving road access, and providing other tourist facilities could encourage more visitors. ང་བཅས་ཀྱི་བརྟག་དཔྱད་འདི་ཏེ་ད་ལོ་གཅིག་ལས་ལོ་གཅིག་མངམ་ To boost tourism year after year, we have many historical and sacred sites, along with the belief in about 108 lakes. So we want to help visitors reach here easily through better roads. We also want to arrange logistic services and traditional bathing facilities. These are also being planned with the district to boost the local economy. ཏེ་དེ་ལས་འདི་ནང་ལུ་ད་ཆུ་རེ་སྦང་དགོ་པས་ཟེར་རུང་ཆུ་སྦང་སའི་ས་གོ། Some guests come here for the first day, participate in the festivities, and then return to Thimphu and Paro, only to come back to Gyenikha for the second day. This back and forth travel can be quite difficult for them, which is why having a farmhouse would be beneficial. The increase in tourist arrivals also reflects the growing appeal of Gyene as a destination for mushroom, cultural, and nature-based tourism. With the growing popularity of the Matsutake Festival, the community hopes better accommodation and tourism infrastructure and bring greater economic benefits to the local community. For Karma Wangdi, this is Pasa, BBS News. Potholes, uneven surfaces, and deteriorating road stretches are making movement difficult for residents of Samdrup Jongkhar town in Samdrup Jongkhar. With the town continuing to grow, residents say the poor road condition is not only affecting daily commuters but also businesses and are calling for timely maintenance. About 200 meters of internal road in Samdrup Jongkhar town have remained in poor condition for about 4 years. Although it is the busiest road in the town as it leads to new township and vegetable market, potholes and uneven surfaces have become a common sight. The deteriorating stretch has made movement difficult for residents and motorists. Residents say the road needs maintenance as the town continues to grow and traffic increases. The road has been in this condition for many years, maybe around 3 to 4 years. We don't know why it has not been maintained or whether there are any plans to improve it. साह्रो पर्दैछ। It is very difficult to travel on this road, especially when going to the market, including the vegetable market. When it rains, the road becomes even more difficult to use because of the mud and poor condition. अनि साह्रो पर्दैछ यहाँ आउनु। यताको ड्रेनेज पनि छैन। The road does not have proper drainage, so rainwater collects in the potholes, making it difficult for smaller vehicles to navigate. During winter, dust is a major problem, while in summer, the road becomes muddy. Nothing seems to be improving here. यस्तो टुङ्गो भएर, दुलदुलो भएर, अन्त समरमा धुलोले सक्दैन यो बाटो। The district administration plans to carry out sewerage construction soon. Officials say repairing the road now would be impractical as the road could be damaged during the sewerage construction. Once completed, authorities are planning to maintain the road. Until then, residents will have to continue using the deteriorating stretch. For Kinley Wangchuk in Samdrup Jongkhar, this is Singye Dema, BBS News. For many, 24-year-old Thupten Nyendra from Chukha is now known as the winner of the inaugural Rhythm of Bhutan singing competition and Bhutan's representative at the first ever Eurovision Song Contest Asia. But his journey began long before the competition. From a 4-year-old boy playing the guitar to a young artist who chose to pursue music despite doubts and limited opportunities, Thupten's story is one of passion, persistence, and finding the courage to follow a dream. There was a time when Thupten Nyendra was simply a 4-year-old boy with a guitar in his hands. His mother, Ngedup Tshomo, still remembers those early days without imagining that childhood interest would eventually lead. ཆུང་ཀུ་སྦེ་སྡོདཔ་ད་ལུ་ཏེ་ཁོ་འདི་ཨ་ནི་ཌམ་གླིང་དང་ཨ་ནི་ When he was around 4 years old, he used to play the guitar and sing. At that time, we could not make videos of him, but we did take some photos. We never expected that he would grow to love music and want to pursue it. ཨ་ནི་ཏེ་ཁོ་མིའུ་ཟིཀ་ནང་དགའ་ནི་མས་ཟེར་ཏེ་ང་གིས་ཏེ་མ་མནོ་ལགས་དེ་སྒང་ལུ། Years later, when Thupten was studying at the Royal Thimphu College, that childhood interest had grown into something much more serious. But for his mother, pursuing music did not seem like an easy or secure path. ཏེ་དཔེ་ཆ་རེ་ལྟ་ཏེ་དཔེ་ཆ་ལྟ་སྦེ་ནཱ་ཨར་ཊིསཊ་ནང་ལྷོད་ཞུ་ལགས། When he was studying at the Royal Thimphu College, he told us that he loved music and started practicing. I told him that I could not fully support his passion for music because of the limited opportunities to pursue music in our country. I advised him that it would be better to find a job, and he seemed upset about it. For Thupten, however, music was no longer just something he enjoyed. It was becoming a way of life. I started singing, but then I never thought I would take music seriously. But then when I reached 19, I moved out all by myself over here in the capital city of Bhutan. And then, yeah, that's where I started taking music very seriously. I came here to study and as well as pursue music very seriously. But study was just like an escape so that I could do music. But following that passion was not always easy. His family initially wanted him to choose a more secure career, while Thupten struggled with his own self-doubt. Well, I self-doubt myself a lot. I'm very, very insecure about myself. The way how I look, the way how I present myself, the way how I talk, every little thing about me, I'm very insecure about myself. So it has always been, like, the biggest challenge has always been about, you know, like, battling with myself, where, you know, the self-doubt comes into the way when I'm trying to do something in my life. For Thupten, music eventually became a way to express feelings he could not always put into words. I'm someone, like, who cannot express it outside that well, like, all of my feelings and stuff like that, 'cause I think I was always like that, like, where I cannot say it out loud, what's inside my mind. And that's where I started writing things down. So there was this one of those moments where I started writing my very first song, but that never went, like, on Spotify or anything like that. Last year, after his graduation, he wrote and produced a nine-song album. Much of it came from deeply personal experiences. Last year, I wrote an album and produced an entire album called Let Me Tell You a Story. So that album consists of nine songs in it, and almost all of those songs, you know, almost all of the songs in that album is very personal to me. And one of the songs that is really, like, mad personal to me is a song called Let Me Tell You a Story. And another one would be Take Me Back. So I think those two songs are really personal to me, like, in a very most vulnerable way ever. That personal journey has now taken him to a much bigger stage. After winning the inaugural Rhythm of Bhutan, Thupten will represent Bhutan at the first ever Eurovision Song Contest Asia in Bangkok this November. For his mother, seeing him reach this point is a proud moment. ཏེ་ང་ཡང་གནམ་མེད་ས་མེད་སེམས་དགའ་ཡི། ཏེ་ག་དེམ་ཅིག་སྦེ་ It is a proud moment for me that he will be representing Bhutan. He is also really happy that he got selected. He is very excited and I am also very happy. I advised him not to get upset even if he does not get through the top five and that it's a good thing that he at least participated. ཐུབ་རུང་ཁྱད་མིན་འདུག་ཟེར། ཁྱོད་ཨ་ནཱ་ལུ་བཅའ་མར་གཏོགས་ཏོ་རུང་ག་ར་ལེགས་ཤོམ་ཨིན་ཟེར་སླབ་ཅི་ལགས་ང་གིས། For Thupten, the journey is about more than winning a competition. It is about choosing to pursue something he loves, even if the path is uncertain. And for young people who are still wondering whether to follow their own passion, his story is a reminder that dreams do not always begin with certainty. Sometimes they begin with simply taking the first step. For Sherab Dedrin Pelzom and Pelden Wangchu, this is Deki Lhazom for BBS News. Bhutan will host Group J of the AFC Under-20 Asian Cup 2027 qualifiers in Thimphu later this month. With less than 2 weeks to go, the Dragon Boys are stepping up preparations for three matches against Singapore, Chinese Taipei and Macau. While playing at home gives Bhutan a familiar setting, Hosting the qualifiers is also expected to bring wider technical and economic benefits to the country. Preparations are entering the final phase for Bhutan's under-20 national football team. The squad has been working on its physical and mental readiness while also focusing on team bonding and building understanding among the players. The team is also drawing on experience from the Bhutan Premier League as it prepares to face three regional opponents. We left with the almost the 2 weeks to go for the AFC U20. So for this game, we are preparing our boys for the physical and our mentality and team bonding. So for this, we got a good experience by playing the BPL, and still we are going with the tournament. So we have a good preparation going on. Bhutan will open its campaign against Singapore on 31st August, followed by Chinese Taipei on 3rd September and Macau on 6th September. For the Bhutan Football Federation, hosting the group is also a reflection of the country's growing capacity to organize international competitions. Bhutan Football Federation says recent infrastructure upgrades, along with improved hospitality, hotel facilities, air connectivity, and experience in hosting international tournaments, have strengthened Bhutan's capacity to host international matches. We have two benefits, one on the technical side and one on the financial side. More on the technical side because it is a home team, the home advantage, and we have now one thing is the altitude, which is an advantage to us and which is good for our boys. Hosting the tournament is also expected to generate economic activity. For the hosting, we get, per team, we get a certain amount of money from AFC to host it, which also, you know, contributes to the local economy, to the airline, la. So because three team has to fly in. Second is the hotels benefits, because we will be using hotels for maybe for 10 or 15 days. The local transportation businesses, like hiring of buses or guides, and also that they benefit, and also it contributes to the local, in a sense that the restaurants and other, the handicrafts also. The AFC Under-20 Asian Cup 2027 will be the 43rd edition of the tournament, with China hosting the 16-team finals. With three matches coming up in 6 days, the team will look to turn its final days of preparation, home conditions, and the support of the home crowd into results when the qualifiers begin. Namgay Wangdi, BBS News. A reminder of our main stories. PDP nominates Health Minister Tandin Wangchuk as its speaker candidate. Project 108 closes domestic contribution drive, international contributions still accepted. And Dragon Boys gear up for AFC Under-20 qualifiers at home. In the weather forecast, mostly cloudy to cloudy weather with light rainfall is expected across the country, with moderate rainfall likely over isolated southern regions during the next 3 days. Thunderstorms accompanied by lightning and gusty winds are likely over isolated parts of the country during this period. That wraps up this bulletin. Keep following bbs.bt or our social media handles for more updates. Thank you for watching. Thinking about upgrading your smartphone? This is your chance to get more for less. The Honor Savings Season is here with special discounts on Honor smartphones. Enjoy premium design, powerful performance, and stunning cameras, now available at even better prices. Visit your nearest TashiCell customer care center or Honor retailer nationwide and find the Honor that's right for you. Honor Savings Season. Upgrade to more. Offer valid from 15th to 30th August 2026. Prices are exclusive of 5% GST. The Karma Feeds thereby notifies its valued customers of a downward revision on the price of pig finisher feed effective 15 August 2026 as stated below. They sincerely thank all customers for the continued patronage and support. The Royal Monetary Authority of Bhutan invites sealed bids from eligible and qualified bidders for the supply of computer and accessories, equipment and furniture. Tender documents must be submitted within 14th September 2026 before 11 a.m. and it will be opened on the same day at 2:30 p.m. A complete set of bidding document can be downloaded from www.rma.org.bt. RMA will not provide the bidding document in hard copy. Interested eligible bidders may obtain further information from the Department of Treasury and Corporate Services at 02323111, extension number 112 during office hours, or email at following emails: ugyenl@rma.org.bt, ypchoden@rma.org.bt. Looking for exciting international gateway? Bhutan Airlines brings you the Hanoi Escape, a 4 nights, 5 days holiday package to Vietnam with a direct flight from Bhutan to Hanoi. Travel dates are fixed from 29 August to 2nd September 2026 at a special rate price of Ngultrum 80,000 per person. Package includes round trip direct flight tickets, visa, entrance fees, transportation, an experienced English-speaking guide, all meals for 4 nights and 5 days, and a luxury hotel stay. And there's more. Children will receive a 33% discount on the base fare, while infants will receive a 90% discount on the base fare. The last date for booking is 19 August 2026 and seats are limited. For bookings and further information, contact Bhutan Airlines at 17978020 or email at tenzin.tsho@bhutanairlines.bt or info@bhutanairlines.bt. Bhutan Airlines, fly direct to Hanoi and discover the beauty of Vietnam. Broadcasting Service would like to invite bids from eligible firms for the supply of annual stationery items for the financial year 2026 to 2027. Tender documents must be submitted within 18th August 2026 before 10:30 a.m. and it will be opened on the same day at 11 a.m. For any further clarification, please contact the procurement section at 02322600 or email at procurementbbs.bt@gmail.com during office hours. The National Mushroom Center notifies the general public not to collect wild mushrooms which they are not familiar with and avoid look-alike and new mushrooms intended for consumption. People new to the place should avoid collecting mushrooms which look similar to the ones found in their area, as it may be a completely different species and could be poisonous. The urban collectors who are not familiar with different mushrooms should avoid mushroom hunting. NMC also requests the parents not to send their children for wild mushrooms collection. Further, as mushrooms absorbs any substance from the substrate on which it grows, avoid collection from polluted areas. In case if anyone feels sick after consuming mushroom, please visit the nearest health center and report about the consumption of the mushroom to the health staff. Whenever one wishes to identify any mushroom, please reach out to Mycodiversity Program under National Mushroom Center or post a quality photo in Mushrooms of Bhutan webpage on Facebook for advice. With the onset of the monsoon season, the general public is notified to refrain from going near or along the riverbanks downstream of the PHPA 2 dam, since the operation of radial gates of the dam may result into sudden release of the river water from dam at any time. This notification is issued to prevent any untoward accidents and to ensure the safety of both people and domestic animals. PHPA 2 shall not be responsible for any incident due to non-adherence to this notification. I'm just enjoying the scenic beauty of the river, a river which flows all the way from Trashigang, and here it comes and flows to Manas and to Brahmaputra. I love this river. This river is the lifeline of our community. ཨམ་ཅིག་ག་ཡི་ཊའིཌ་འགྱོ་འབདཝ་ཨིན། ང་བཅས་ཨ་ལུ་ཚུ་ད་རོགས་བཟུམ་ཅིག་སྦེ་བཞག་མ་ཚུགས་ཏེ་འབད་རུང་ཡང་དྲིན་གྱིས་བརྗེད་མ་ཚུགས་པར་ལྟ་ཚུགས་ཅིག་སྦེ་ཏེ་བཞག་ཡི་ང་གིས། The memories of the birds, I mean, the great hornbills are fantastic that we see flying around here. Oh, it's beautiful. The weather is nice, the place is good. It's always good to go ahead and enjoy a serene and peaceful environment like this. We consider as female river because we can see the size of this river, which is known as one of the biggest river of Bhutan. At the same time, we had an opportunity to do a multi-trip over this river, which we can explore the unexplored places. We started from Trashigang, Mongar, which takes almost a week, the minimum 5 days, maximum a week, floating down on this river. We have good rapids. That's why we always promote this Drangme River, and as well as we protect this river. In the heart of Bhutan, nestled amidst the tranquil beauty of the Royal Manas National Park, lies a place where two rivers intertwine, giving birth to a tapestry of life. Welcome to Panbang, a rural paradise where nature paints its own masterpiece. It's got the right habitat, it's got nice forest, and it's got a nice variety of mixed species. This is quite a nice surrounding area that has got good species in it. Panbang is a reserve of biodiversity, where the harmony of land and water creates an ecosystem teeming with life. The convergence of the Mangde Chhu and the Drangme Chhu brings forth an abundance of aquatic wonders that sustain this delicate ecosystem. Beneath the gentle currents, a hidden world thrives. Schools of fish dart through the pristine waters, their vibrant colors glimmering like gemstones. We have rich river biodiversity because we have golden mahseer, chocolate mahseer, catfish, eel, goonch, carp. Rare and endangered species find refuge here, making Panbang a sanctuary for conservation. We have to appreciate and harvest the beauty of nature. At the same time, it's very important to keep intact the same pristine environment without hampering them. Kinley Dorji was once a dedicated teacher. Primarily, I was trained as a school teacher and serving for more than 5 years in the government service, I've resigned and came back to my place here in Panbang. But the calling of his hometown proved too strong to ignore. As I being very interested in outdoor activities, as well as I'm loving with the nature, so I came back here and now I'm trained as river guide, nature guide, and fly fishing guide. And at the same time, I also manage Royal Manas Eco Lodge, which is located on the bank of Mangdi River. At the same time, I enjoy working with the tourists, telling them what we have. We call it whitewater river as well as male river because you can see actually the landscape, the land feature itself is steep and gorge. So that's why it doesn't have chance to meander around. It has to flow, cutting all that steep and gorge. So maybe due to the landscape, the river is very fast and a lot of rapids. With a vision to promote tourism in Panbang, he took a leap of faith and founded the Panbang River Guide. That was fish, but was disturbed. Why I love so much about my place is you can see as you come to Panbang. Oh, stuck. Okay, we are releasing back. Yeah. So we have a lot of fish here. On the top list, we have golden mahseer, chocolate mahseer, goonch, everything. But you can see on other bank, other bank is the core area park. You're allowed to fish, but it is catch and release. At the same time, it is like high-end recreational fishing. You are permitted, but permit fees are higher than the usual one. So yeah, to catch a mahseer, I think you have to come all the way to Panbang. Kinley's venture into tourism has unlocked a gateway to adventure. Rafting along the rivers has become one of the key attractions, offering visitors a chance to immerse themselves in the power of nature. We are dealing on river rafting here. So River Guides of Panbang, we do the day trip from this place to Manas, which is around like 13 kilometers. To explore Manas, it is good to go over a raft here, by using a raft. We happen to get stuck on the rock, all will get deflated and there is no chance to get away. So in case if one compartment is broken, then others can still float us to the safe place. We can do adventurous river rafting, which is not only floating, that is on the Mangdi River and upper section of this river, where we have a lot of good whitewater rapids, which is classified into a class of rivers. We will encounter into fourth grade, third grade river rapid, so that to taste the wilderness of this river, I think we also provide the whitewater river rafting here. This is not only the story of a man who left his teaching career to pursue his dreams, but also a story of Sonam Dema, a young girl who found hope and purpose in the midst of adversity. ང་འདི་ད་སིང་གལ་པེ་རེནཊསི་དང་པེ་རེནཊསི་ཌི་བོརསི་འབད་ནི་འདི་ཨ་ཞེམ་ཕེ་མི་ལི་ནང་ལས་སྦོམ་ཤོས་ར་ང་ཨིན་པས། འབདཝ་ད་ནུམོ་དང་ཨའི་འདི་རོགས་ཡར་ཐིམ་ཕུག་སྡོད་པས། དེ་ཤུལ་ལས་ད་སྟབས་མ་བདེཝ་ཐོན་སྦེ་ད་ཨའི་འདི་ད་ནཱ་ཨ་ཞང་དང་གཅིག་ཁར་ཁོང་དང་གཅིག་ཁར་ད་ཨིན་པས། དཔེ་ཆ་ལྟ་བར་བཏང་སྟེ་ནཱ་འོང་། ཨའི་དང་ཨ་པ་ཌི་བོརསི་འགྱོ། དེ་བར་ན་པོརོབ་ལེམ་སྟབས་མ་བདེཝ་ཐོན་ཏེ་ཨའི་འདི་རོགས་རོགས་གཞན་མི་བཟུམ་སྦེ་ཡོན་ཏན་ཏག་ཏག་ཡོད་པ་ཅིན་འདི་ཨ་ཙི་ཅིག་འབད་རུང་ཡང་ཕན་ཐོགས་ཏེ་རང་ལུ་ཡོན་ཏན་ཡང་མེད་མོ་ལུ་འདི་དཀའཝ་སྤྱད་ར་ད་ལྟོ་ཐ་ཐ་ཨ་ནི་སྦེ་རོགས་བཟུམ་ཅིག་སྦེ་བཞག་མ་ཚུགས་ཏེ་འབད་རུང་ཡང་དྲིན་འདི་བྱིན་མ་ཚུགས་ར་ཨ་ཙི་ལྟ་ཚུགསཔ་ཅིག་སྦེ་འདི་བཞག་ཡི་ང་ཨའི་གིས། Amidst the struggles, a glimmer of hope emerged in the form of Sonam Dema, a local girl who found employment at the Panbang River Guide. སྐུལ་གྱི་ཝེ་ཀེ་ཤཱན་ནང་ཁོང་དང་གཅིག་ཁར་ལཱ་འབད་སྦེ་སྡོད་པ། ཨ་ནི་གཅིག་ཁར་ཁོང་དང་གཅིག་ཁར་སྡོད་སྦེ་ལོ་12ཙམ་ཅིག་ད་ཁོང་གཅིག་ཁར་ལཱ་འབད་སྦེ་སྡོད་ལགས། ཏེ་ད་ལྟོ་ཡང་ཁོང་དང་གཅིག་ཁར་ལཱ་འབད་དེ་ཨ་ནི་སྦེ་སྡོད་པས། ཨ་ནི་བཟུམ་ངེའི་ཀོན་ཌི་ཤཱན་ཧ་གོ་སྦེ་ནཱ་གི་མེམ་བར་ཚུ་གིས་དེ་ལས་ཁོང་གིས་ཧིང་གིས་སཔོརཊ་འབད་ཡི་ལགས་ལོ། ཨ་ནི་བཟུམ་པོརོབ་ལེམ་འདུག་ད་ཁོང་ཨ་ནི་སྦེ་ཨིན་མས་ཟེར་སྦེ་གཅིག་གིས་གཅིག་སཔོརཊ་འབད་སྦེ་བྲོཊ་ཨཔ་འབད་སྦེ་འབད་ཡི་ལགས་ང་ལུ། Sonam was a resilient young girl who had been through her fair share of hardships. ཏེ་ང་བཅས་ཀྱི་ཕརསཊ་ཕི་མེལ་ལེ་ཌི་གའིཀ་ཝར་ཨིན་མས་ཟེར་སེང་ལྕམ་གྱི། ཏེ་ང་ཡང་མོ་དང་གཅིག་ཁར་སྡོད་པས། ཏེ་མོ་དང་གཅིག་ཁར་སྡོད་དེ་མོ་འདི་ང་ལས་ཧེ་མ་ཊེན་འབད་ཚར་ནི་དེ་གིས་ནཱ་གི་མེམ་བར་དང་སོ་སོ་ཅིག་ནང་རེཕ་ཊིང་ཨོ་པ་རེ་ཤཱན་གྱི་སའིཌ་ནང་སྦེ་ཨིན་ཊེ་རེསཊ་བིལཌ་འབད་ཡར་སོ་ཡི་ལགས། ནཱ་ལས་སྦེ་མ་ནཱས་ཚུན་ཚོད་དང་རེཕ་ནང་ཌ་རའིབ་འབད་སྦེ་འགྱོ་ནི་ལགས། Her father's departure had left Sonam's mother struggling to make ends meet. As the eldest daughter, Sonam felt compelled to help her family, and the job at the Panbang River Guide provided her with the opportunity she desperately needed. ང་འདི་ནང་ལཱ་འབད་ཡི་ར་ཏེ་ཝེ་ཀེ་ཤཱན་གྱི་ནུབ་ནི་གི་དོན་ལས་50% ཁོང་ཏེ་50% ང་ལུ་སྦེ་ཨ་ནི་སྦེ་བགོ་བཤའ་རྐྱབ་སྦེ། ཏེ་མོ་གི་ཀོན་ཌི་ཤཱན་བལྟ་སྦེ་ནཱ་འོང་སྦེ་ལཱ་འབད་ང་ར་ཨ་ཙི་ལཱ་འབད་མི་ཐོབ་མི་གི་ཏི་རུ་ཡང་ད་ནུབ་ནི་གི་དོན་ལས་ཡང་སི་ཀུལ་ནང་གི་དོན་ལས་ཁ་ཙ་སྦེ་ནཱ་ལས་བསྐྱལ་བཏང་ནི། The River Guide of Panbang has recognized Sonam's potential and took her under their wing. Together, they faced the challenges head on, each bringing their unique strengths to the table. ང་བཅས་ཀྱི་ལོཌཇ་འདི་འབད་བ་ཅིན་འདི་ཇང་གཱལ་ལོཌཇ་སྦེ་ཏེ་ཇང་གཱལ་བཟུམ་ཅིག་ཨེགསི་པི་རི་ཡེནསི་ཐོབ་ནི་གི་དོན་ལས་བཟོ་བཟོཝ་ཨིན། རོགས་བཟུམ་ཅིག་གནམ་མེད་ས་མེད་ལག་ཤེས་སྦེ་ཀམ་ཕོརཊ་མེད་དེ་འབད་རུང་ཡང་ཨེཊ་ལིསཊ་རང་སྡོད་ཚུགསཔ་ཅིག་སྦེ་གུཌ་ཀོན་ཌི་ཤཱན་ནང་ཧིང་སངས་ས་སྦེ་ལེགས་ཤོམ་སྦེ་ཨིན། To keep myself refreshed all the time. At the same time, I was tossing to mermaids. You should not, only experts, only experts. And if you're a good swimmer, you can. Okay, cool. As the rafts navigate the rapids, the river becomes a conduit for both thrill and tranquility. The swirling waters carry stories whispered by the mountains as participants become part of the natural symphony. While rafting, very important component or very important thing we must prepare. Be it very simple river, calm river, or a rapid river, the safety is our priority. First and foremost, we have to be having, everybody should be wearing PFD, personal portable device, which is 100% floating. It will float if you are thrown away out from the raft. In case if you are thrown out of the raft, we will protect our head from hitting the rocks, which might be inside the river as well as on the bank. Here I have a rescue bag here, which is around 25 meters. In case if my clients, guests who are going on the raft are thrown out of the raft, I can just communicate with the client who is thrown out of the raft, and I'll throw this rescue bag, and they will use this rescue bag to get back to the raft. Another important thing is a repair kit is also very important. In case if I want to unscrew or tighten up the frame, I have the wrench here, screw wrench, and if I have the patch, if some compartment of raft tears off on the journey. So yeah, this is like repair kit. And I have this first aid box. It's a small first aid box. So because this is not a long stretch, Manas River, Drangme is not a long stretch. It's just 45 minutes ride down. So these are very important. Be it a simple river or a small river or big river, these things are very important when we are doing a raft trip. But Panbang's allure extends beyond adrenaline-fueled adventures. Its idyllic landscapes provide a serene backdrop for those seeking solace and connection with the natural world. Adventurous as well as safari type, which means the safari type of rafting is just float down to Manas, because we have rich river biodiversity, because we have golden mahseer. And fourthly, we have some eco trails just to see around, as well as to see the biodiversity as well. The melodies of birds fill the air, captivating the hearts of visitors from far and wide. We are right in the middle or in the heart of a hotspot biodiversity. We have more than 700 bird species in this area, which the biggest one could be hornbills. We have four hornbill species here, like great hornbill, rufous-necked hornbill, and oriental pied hornbill. At the same time, we are being adjacent to the Manas. We have a lot of mammals as well, mammals and cats, like Bengal tiger and civet, common leopard, elephants, rhino. So to appreciate the mother nature here, I just love to be here all the time. Panbang's avian diversity is a testament to the pristine environment it provides. Birds of every hue and size call this place their home, casting a vibrant spell that enchants all who witness it. གཅིག་གཅིག་གཅིག་གཅིག། That's why people come from all over, basically to see the birds of Bhutan and to also enjoy the culture. And we've started up by Paro and Thimphu, and now we've come down to the lowlands for a couple of days to see different types of birds. The birds are fantastic. Bhutan just had so many wonderful birds that I had never seen or heard of, and so I just wanted to come and have a look. Kinley's passion for nature extends beyond rafting. Through guided nature walks, he acquaints visitors with the intricate web of life that thrives in Panbang. Littering the environment is pretty bad. Litters which has been scattered everywhere. Now you can see, you know, everything is doing best at the interest of the nature, because our communities are having three dustbin type at their home. So thereby, I think now our community are always coming together, and we can see one of the cleanest place in Panbang. And at the same time, we are trying our best to keep by showing examples to our community by picking up all the rubbish and taking to the right place. So these are the things which we try to conserve our pristine environment, at the same time to keep as it was before, rather demolishing all of the rich biodiversity here, which will impact a lot for endangered species of birds, animals, and the fish. Kinley faced numerous challenges in the early days of his tourism business. The lack of infrastructure and limited resources made success seem like a distant dream. However, his determination and passion kept him going. Because what you are trying to do is, there's also revenue, right? What does revenue help in? Revenue help in growth of the country. Yeah. If more tourists come, visit, you keep the place peaceful and secure, and still the revenue that they're spending is going for the development of the country. མེད་མི་འདི་མེན་པར་ཏེ་ཡོད་མི་འདི་འབད་ཚུགས་པ་ཅིན་འདི་ད་ག་ར་ཏེ་ཌིཝེ་ལོབ་འདི་མ་འགྱོ་སྟེ་འབད་རུང་ཡང་ད་རང་གི་ཡོད་མི་གི་རི་སོར་སེས་འདི་ཡུཛ་འབད་འབད། That's what we hope, that we'll be able to promote it much more than what we are doing at the moment. We like to bring in a lot more groups to Bhutan. The sustainable tourism spot in Panbang truly embodies the vibrancy and provides a wealth of experiences for visitors. See, what happens is Bhutan is famous for negative carbon emission. Okay. And always close to nature. It's always closer to wildlife. The locals here believe that you keep your house clean, you keep your country clean, the country will help you, right? Yeah. That's what it is. Okay. You know, where would you be able to just go pick up some water and drink it? You can't do that anywhere else. You can do it here. To maintain the delicate balance of this destination, it is crucial for visitors to actively contribute. The rivers are still intact, protected by the park, as well as community are also helping a park to protect it, because we are expecting a lot of high-end fisher anglers coming to this place and help boosting our economy. By leaving doors open and working together, we can collectively preserve Panbang's natural beauty and cultural heritage for future generations. Oh, it's always great if you can have access. Like I said, the nearest airport is Guwahati for us. Yeah. 3 hours, international airport, right? If people come into even Paro, for them to come from there to here will take them 12 hours. Let's begin a journey of responsible tourism, where each visitor becomes a steward of this remarkable place, where we all contribute to its preservation and conservation. For how long have you visited? For how many times? Oh, this is my first visit on this side. This is way better than Paro and Thimphu, I would say. Paro and Thimphu is a lot commercialized. There's a lot of tourists. But this place is so peaceful, so different, so separate. I mean, me and my wife, we go trekking to many countries, and we do overnight camping and trekking for like 4 days, 5 days, 10 days, depending on which country we are. This is one place we will want to come and do trekking. What do you want to take away from this place? The air. The air, okay. Yeah, and the peacefulness. Thank you, man. Yeah. It's the same peacefulness because we both are certified divers. So when we go diving underwater, you know, the peacefulness there, the same peacefulness in the wilderness. The same. That's what you want to take. As they worked tirelessly to improve their business, Kinley and Sonam discovered the power of storytelling. Olden days, our parents are very much dependent to the nature, over harvesting the some plants, at the same time poaching wildlife. Now we ask them, you know, as being near the park, which is one of the heritage, World Heritage of UNESCO. So therefore, we always ask them, please don't poach, don't do overfishing. You know, some animals are really endangered, like golden mahseer is very endangered. And we try to educate our farmers, and thereby now the foreign tourists paying a lot of money, they are coming to Panbang to appreciate the nature by looking it, by seeing it. So it is our duty to protect the nature and tell them that, you know, in near future, they will have a lot of money coming in, which will benefit largely to the community, because we keep 20% of profit as community initiative, and 5 percentage we give as a plowback fee for as a nature conservation fee. From that amount, I think we can develop our community. They realized it wasn't just about providing an adventure. It was about creating a memorable experience and connecting people to the rich culture and history of Panbang. We have to appreciate and harvest the beauty of nature. At the same time, it's very important to keep intact the same pristine environment without hampering them. Yes, we might do that. There may be areas of Bhutan that we would like to visit that we did not see. Through their dedication and unwavering spirit, Kinley and Sonam turned their modest tourism business into a local success story. Reviews poured in, praising their professionalism and the beauty of the Panbang River. Hello everyone, please visit Panbang. Enjoy surfing the Himalayan waves. about upgrading your smartphone? This is your chance to get more for less. The Honor Saving Season is here with special discounts on Honor smartphones. Enjoy premium design, powerful performance, and stunning cameras, now available at even better prices. Visit your nearest TashiCell customer care center or Honor retailer nationwide and find the Honor that's right for you. Honor Saving Season, upgrade to more. Offer valid from 15th to 30th August 2026. Prices are exclusive of 5% GST. The Karma Feeds thereby notifies its valued customers of a downward revision on the price of pig finisher feed effective 15 August 2026 as stated below. They sincerely thank all customers for the continued patronage and support. The Royal Monetary Authority of Bhutan invites sealed bids from eligible and qualified bidders for the supply of computer and accessories, equipment and furniture. Tender documents must be submitted within 14th September 2026 before 11 a.m. and it will be opened on the same day at 2:30 p.m. A complete set of bidding document can be downloaded from www.rma.org.bt. RMA will not provide the bidding document in hard copy. Interested eligible bidders may obtain further information from the Department of Treasury and Corporate Services at 02323111, extension number 112 during office hours, or email at following emails: ugyenl@rma.org.bt, ypchoden@rma.org.bt. Looking for exciting international gateway? Bhutan Airlines brings you the Hanoi Escape, a 4 nights, 5 days holiday package to Vietnam with a direct flight from Bhutan to Hanoi. Travel dates are fixed from 29 August to 2nd September 2026 at a special rate price of Ngultrum 80,000 per person. Package includes round trip direct flight tickets, visa, entrance fees, transportation, an experienced English-speaking guide, all meals for 4 nights and 5 days, and a luxury hotel stay. And there's more. Children will receive a 33% discount on the base fare, while infants will receive a 90% discount on the base fare. The last date for booking is 19 August 2026 and seats are limited. For bookings and further information, contact Bhutan Airlines at 17978020 or email at tenzin.tsho@bhutanairlines.bt or info@bhutanairlines.bt. Bhutan Airlines, fly direct to Hanoi and discover the beauty of Vietnam. Broadcasting Service would like to invite bids from eligible firms for the supply of annual stationery items for the financial year 2026 to 2027. Tender documents must be submitted within 18th August 2026 before 10:30 a.m. and it will be opened on the same day at 11 a.m. For any further clarification, please contact the procurement section at 02322600 or email at procurementbbs.bt@gmail.com during office hours. The National Mushroom Center notifies the general public not to collect wild mushrooms which they are not familiar with and avoid look-alike and new mushrooms intended for consumption. People new to the place should avoid collecting mushrooms which look similar to the ones found in their area, as it may be a completely different species and could be poisonous. The urban collectors who are not familiar with different mushrooms should avoid mushroom hunting. NMC also requests the parents not to send their children for wild mushrooms collection. Further, as mushrooms absorbs any substance from the substrate on which it grows, avoid collection from polluted areas. In case if anyone feels sick after consuming mushroom, please visit the nearest health center and report about the consumption of the mushroom to the health staff. Whenever one wishes to identify any mushroom, please reach out to Mycodiversity Program under National Mushroom Center or post a quality photo in Mushrooms of Bhutan webpage on Facebook for advice. With the onset of the monsoon season, the general public is notified to refrain from going near or along the riverbanks downstream of the PHPA 2 dam, since the operation of radial gates of the dam may result into sudden release of the river water from dam at any time. This notification is issued to prevent any untoward accidents and to ensure the safety of both people and domestic animals. PHPA 2 shall not be responsible for any incident due to non-adherence to this notification. Here are a few tips to help you take care of your mental health. Number one, talk to someone you trust. Talking to someone you trust, whether a friend, a family member, or a colleague, can help. You may feel better if you are able to openly share what you are going through with someone who cares about you. If you live in an area where face-to-face interactions are limited, you can still stay connected with your loved ones through a video call, phone call, or messaging app. Number two, look after your physical health. Taking care of your physical health helps improve your mental health and well-being. Be active for at least 30 minutes daily, whether that's running, walking, yoga, dancing, cycling, or even gardening. Eat a balanced and healthy diet. Make sure to get enough sleep. Number three, do activities that you enjoy. Try to continue doing the activities that you find meaningful and enjoyable, such as cooking for yourself or your loved ones, playing with your pet, walking in the park, reading a book, or watching a film or TV series. Having a regular routine with activities that make you feel happy will help you maintain good mental health. Number four, steer away from the use of harmful substances. Don't use harmful substances such as drugs, alcohol, or tobacco to cope with what you're feeling. Though these may seem to help you feel better in short term, they can make you feel worse in the long run. Number five, take 2 minutes to focus on the world around you. Simply take three slow, deep breaths, feel your feet grounded on the floor, and ask yourself, "What are the five things I can see? What are the four things I can hear? What can I smell? How does it feel under my fingers?" Number six, seek professional help. If you feel like you cannot cope with the stress that you are facing, seek professional help by calling your local mental health helpline or getting in touch with your counselor or doctor. Remember, you are not alone, and there are things you can do to support your emotional well-being. Kuzuzangpo, welcome to BBS News. I'm Sonam Pem. These are the headlines. PDP nominates Health Minister Tandin Wangchuk as its Speaker candidate. Project 108 closes domestic contribution drive, international contributions still accepted. And Dragon Boys gear up for AFC Under-20 qualifiers at home. Now the details. People's Democratic Party has nominated Health Minister Tandin Wangchuk as its candidate for Speaker. In a news release issued today, the party says it will formally submit the nomination to the National Assembly for election in accordance with the relevant provisions of the Constitution, the National Assembly Act, and the rules of procedure of the National Assembly of Bhutan. Former Speaker Lungten Dorji resigned from the post, stating that it is time for a change in leadership in the best interest of the institution. The domestic contribution drive for Project 108 will close on Friday after receiving more than 17 million ngultrum from Bhutanese donors. The project, which aims to construct 108 Jangchub Choeten in Gelephu Mindfulness City, will, however, continue to accept contributions from international donors. for the past 3.5 months, thousands of Bhutanese have come forward to support Project 108. Some made their offerings in person at the project office, while others contributed through internet banking and other digital payment services. The campaign has so far raised over 17 million ngultrum from within Bhutan, while international supporters have contributed around 70,000 US dollars. མི་སྟོང་ཕྲག་སྦེ་ཧ་གོ་སྟེ་གི་སྦེ་དེ་ནང་ལུ། We have received contributions from thousands of Bhutanese, both from those who came to our office in person and those who contributed through various internet banking services. This strong participation has given the project a solid foundation. Since so many Bhutanese have already contributed, we will close the domestic donation and offering drive from August 21. However, we will continue to accept offerings from international donors. ཏེ་ཞལ་འདེབས་ཀྱི་ལས་རིམ་འདི་ཚུ་ག་ར་ཏེ་དེ་ནང་མཇུག་བསྡུ་དོ་ཟེར་ཞུ་ནི་ལགས། Project 108 was envisioned by His Majesty the King on February 21, with the 108 Jangchub Choeten scheduled to be completed in a single day on November 1st this year. Once completed, the stupas are expected to stand as an offering of peace, compassion, and spiritual protection for all humanity. For Karma Wangdi and Pasang Dorji in Gelephu, this is Pasa, BBS News. For travelers visiting Bhutan to experience the Bhutanese way of life and culture while immersing themselves in local communities, Matsutake Festival in Geni Gewog, Thimphu offers an authentic experience. The annual festival is growing on both locals and visitors alike. More than 100 tourists attended the opening day on Saturday, up from around 60 visitors last year. Locals say visitor numbers could increase further if registered homestays were made available in the area. The annual Matsutake Festival is drawing a growing number of visitors to Geni Gewog, creating business opportunities for local communities. For international visitors, the festival offers a glimpse into rural Bhutan beyond the usual tourist destinations. The two-day festival allows visitors to taste local dishes, participate in guided mushroom foraging, and relaxed forest bathing sessions. Getting to learn about Bhutanese culture has been the most memorable part of this experience. I have loved watching the dancing, seeing the mushrooms, learning about how Bhutanese live their life. It's made this experience really, really wonderful for me. It's been a really positive experience. Bhutan is a lovely country. The people are so warm and friendly. The culture is fascinating, and I really encourage more tourists to come to Bhutan. People are great. They are super polite, but the landscapes, they are fantastic. The environment, food, and I'm so happy to be here. So I recommend it 100% to come here to visit this wonderful culture. The festival, they are fantastic to see the culture, listen to music, the food, and there are a lot of recommendation to visit the festival because you're going to have a great moment here. The increase in tourist arrivals is already benefiting the community. This has also helped tourism to grow significantly compared to previous years. Earlier, we saw guests and tourists coming to visit farmhouse and tour the mountains. Today, visitors are coming in greater numbers and spending both nights and days here. However, the lack of registered accommodation remains a challenge. ད་ཧེ་མ་འབད་བ་ཅིན་འདི་ལྟ་བཤལ་པ་གནམ་མེད་ས་མེད་འདི་འོང་སྟེ་འོང་མས་ལགས། In previous years, there were tourists during the festival, but this year we are seeing even more visitors. Many tourists are interested in staying overnight at homestays. However, since Geneca does not have a registered farmhouse, this has been a challenge for guests. རེ་ཇིས་ཊར་འབད་འབདཝ་མིན་འདུག་པ་ལགས། ཨ་ནི་འབད་ནི་འདི་གིས་ད་མགྱོནམ་འདི་ཚུ་ལུ་སྟབས་མ་བདེཝ་ཅིག་འདི་ཨ་ནི་འདུག་ཟེར་ཞུ་དོ་ལགས། The Gewog says developing accommodation, improving road access, and providing other tourist facilities could encourage more visitors. ང་བཅས་ཀྱི་བརྟག་དཔྱད་འདི་ཏེ་ད་ལོ་གཅིག་ལས་ལོ་གཅིག་མངམ། To boost tourism year after year, we have many historical and sacred sites, along with the belief in about 108 lakes. So we want to help visitors reach here easily through better roads. We also want to arrange logistic services and traditional bathing facilities. These are also being planned with the district to boost the local economy. ཏེ་དེ་ལས་འདི་ནང་ལུ་ད་ཆུ་རེ་སྦང་དགོ་པས་ཟེར་རུང་ཆུ་སྦང་སའི་ས་གོ། དགུནམ་ལ་ལུ་འདི་Some guests come here for the first day, participate in the festivities, and then return to Thimphu and Paro, only to come back to Geneca for the second day. This back and forth travel can be quite difficult for them, which is why having a farmhouse would be beneficial. The increase in tourist arrivals also reflects the growing appeal of Gene as a destination for mushroom, cultural, and nature-based tourism. With the growing popularity of the Matsutake Festival, the community hopes better accommodation and tourism infrastructure and bring greater economic benefits to the local community. For Karma Wangdi, this is Pasa, BBS News. Potholes, uneven surfaces, and deteriorating road stretches are making movement difficult for residents of Samdrup Jongkhar town in Samdrup Jongkhar. With the town continuing to grow, residents say the poor road condition is not only affecting daily commuters but also businesses and are calling for timely maintenance. About 200 meters of internal road in Samdrup Jongkhar town have remained in poor condition for about 4 years. Although it is the busiest road in the town as it leads to new township and vegetable market, potholes and uneven surfaces have become a common sight. The deteriorating stretch has made movement difficult for residents and motorists. Residents say the road needs maintenance as the town continues to grow and traffic increases. The road has been in this condition for many years, maybe around 3 to 4 years. We don't know why it has not been maintained or whether there are any plans to improve it. साह्रो पर्दैछ। It is very difficult to travel on this road, especially when going to the market, including the vegetable market. When it rains, the road becomes even more difficult to use because of the mud and poor condition. अनि साह्रो पर्दैछ यहाँ आउनु। यताको ड्रेनेज पनि छैन। The road does not have proper drainage, so rainwater collects in the potholes, making it difficult for smaller vehicles to navigate. During winter, dust is a major problem, while in summer, the road becomes muddy. Nothing seems to be improving here. यस्तो टुङ्गो भएर, धुलो भएर, अन्त समरमा धुलोले सक्दैन यो बाटो। The district administration plans to carry out sewerage construction soon. Officials say repairing the road now would be impractical, as the road could be damaged during the sewerage construction. Once completed, authorities are planning to maintain the road. Until then, residents will have to continue using the deteriorating stretch. For Kinley Wangchuk in Samdrup Jongkhar, this is Singye Dema, BBS News. For many, 24-year-old Thupten Nyendra from Chukha is now known as the winner of the inaugural Rhythm of Bhutan singing competition and Bhutan's representative at the first ever Eurovision Song Contest Asia. But his journey began long before the competition. From a 4-year-old boy playing the guitar to a young artist who chose to pursue music despite doubts and limited opportunities, Thupten's story is one of passion, persistence, and finding the courage to follow a dream. There was a time when Thupten Nyendra was simply a 4-year-old boy with a guitar in his hands. His mother, Ngedup Tshomo, still remembers those early days without imagining that childhood interest would eventually lead. ཆུང་ཀུ་སྦེ་སྡོདཔ་ད་ལུ་ཏེ་ཁོ་འདི་ཨ་ནི་ཌམ་གླིང་དང་ཨ་ནི་ When he was around 4 years old, he used to play the guitar and sing. At that time, we could not make videos of him, but we did take some photos. We never expected that he would grow to love music and want to pursue it. ཨ་ནི་ཏེ་ཁོ་མིའུ་ཛིཀ་ནང་དགའ་ནི་མས་ཟེར་ཏེ་ང་གིས་ཏེ་མ་མནོ་ལགས་དེ་སྒང་ལུ་ཏེ། Years later, when Thupten was studying at the Royal Thimphu College, that childhood interest had grown into something much more serious. But for his mother, pursuing music did not seem like an easy or secure path. ཏེ་དཔེ་ཆ་རེ་ལྟ་ཏེ་དཔེ་ཆ་ལྟ་སྦེ་ན་ཨར་ཊིསཊ་ཨིན་ན་ཧེ་ཞུ་ལེ། When he was studying at the Royal Thimphu College, he told us that he loved music and started practicing. I told him that I could not fully support his passion for music because of the limited opportunities to pursue music in our country. I advised him that it would be better to find a job, and he seemed upset about it. For Thupten, however, music was no longer just something he enjoyed. It was becoming a way of life. I started singing, but then I never thought I would take music seriously. But then when I reached 19, I moved out all by myself over here in the capital city of Bhutan. And then, yeah, that's where I started taking music very seriously. I came here to study and as well as pursue music very seriously. But study was just like an escape so that I could do music. But following that passion was not always easy. His family initially wanted him to choose a more secure career, while Thupten struggled with his own self-doubt. Well, I self-doubt myself a lot. I'm very, very insecure about myself. The way how I look, the way how I present myself, the way how I talk, every little thing about me, I'm very insecure about myself. So it has always been, like, the biggest challenge has always been about, you know, like, battling with myself, where, you know, the self-doubt comes into the way when I'm trying to do something in my life. For Thupten, music eventually became a way to express feelings he could not always put into words. I'm someone, like, who cannot express it outside that well, like, all of my feelings and stuff like that, 'cause I think I was always like that, like, where I cannot say it out loud, what's inside my mind. And that's where I started writing things down. So there was this one of those moments where I started writing my very first song, but that never went, like, on Spotify or anything like that. Last year, after his graduation, he wrote and produced a nine-song album. Much of it came from deeply personal experiences. Last year, I wrote an album and produced an entire album called Let Me Tell You a Story. So that album consists of nine songs in it, and almost all of those songs, you know, almost all of the songs in that album is very personal to me. And one of the songs that is really, like, mad personal to me is a song called Let Me Tell You a Story. And another one would be Take Me Back. So I think those two songs are really personal to me, like, in a very most vulnerable way ever. That personal journey has now taken him to a much bigger stage. After winning the inaugural Rhythm of Bhutan, Thupten will represent Bhutan at the first ever Eurovision Song Contest Asia in Bangkok this November. For his mother, seeing him reach this point is a proud moment. ཏེ་ང་ཡང་གནམ་མེད་ས་མེད་སེམས་དགའ་ཡི། ཏེ་ག་དེམ་ཅིག་སྦེ་ It is a proud moment for me that he will be representing Bhutan. He is also really happy that he got selected. He is very excited and I am also very happy. I advised him not to get upset even if he does not get through the top five and that it's a good thing that he at least participated. ཐོབ་རུང་ཁྱད་མིན་འདུག་ཟེར། ཁྱོད་ཨ་ནཱ་ལུ་བཅའ་མར་གཏོགས་ཏོ་རུང་གི་ར་ལེགས་ཤོམ་ཨིན་ཟེར་སླབ་ཅི་ལགས་ང་གིས། For Thupten, the journey is about more than winning a competition. It is about choosing to pursue something he loves, even if the path is uncertain. And for young people who are still wondering whether to follow their own passion, his story is a reminder that dreams do not always begin with certainty. Sometimes they begin with simply taking the first step. For Sherab Dedren Pelzom and Pelden Wangchu, this is Deki Lhazom for BBS News. Bhutan will host Group J of the AFC Under-20 Asian Cup 2027 qualifiers in Thimphu later this month. With less than 2 weeks to go, the Dragon Boys are stepping up preparations for three matches against Singapore, Chinese Taipei and Macau. While playing at home gives Bhutan a familiar setting, hosting the qualifiers is also expected to bring wider technical and economic benefits to the country. Preparations are entering the final phase for Bhutan's under-20 national football team. The squad has been working on its physical and mental readiness, while also focusing on team bonding and building understanding among the players. The team is also drawing on experience from the Bhutan Premier League as it prepares to face three regional opponents. We left with the almost 2 weeks to go for the AFC U20. So for this game, we are preparing our boys for the physical and our mentality and team bonding. So for this, we got a good experience by playing the BPL, and still we are going with the tournament. So we have a good preparation going on. Bhutan will open its campaign against Singapore on 31st August, followed by Chinese Taipei on 3rd September and Macau on 6th September. For the Bhutan Football Federation, hosting the group is also a reflection of the country's growing capacity to organize international competitions. Bhutan Football Federation says recent infrastructure upgrades, along with improved hospitality, hotel facilities, air connectivity, and experience in hosting international tournaments, have strengthened Bhutan's capacity to host international matches. We have two benefits, one on the technical side and one on the financial side. More on the technical side because it is a home team, a home advantage, and we have now one thing is the altitude, which is an advantage to us and which is good for our boys. Hosting the tournament is also expected to generate economic activity. For the hosting, we get, per team, we get a certain amount of money from AFC to host it, which also, you know, contributes to the local economy, to the airline. So because the team has, three team has to fly in. Second is the hotels benefits, because we will be using hotels for maybe for 10 or 15 days. The local transportation businesses, like hiring of buses or guides, and also that they benefit, and also it contributes to the local, in a sense that the restaurants and other, the handicrafts also. The AFC Under-20 Asian Cup 2027 will be the 43rd edition of the tournament, with China hosting the 16-team finals. With three matches coming up in 6 days, the team will look to turn its final days of preparation, home conditions, and the support of the home crowd into results when the qualifiers begin. Namgay Wangdi, BBS News. A reminder of our main stories. PDP nominates Health Minister Tandin Wangchuk as its Speaker candidate. Project 108 closes domestic contribution drive, international contributions still accepted. And Dragon Boys gear up for AFC Under-20 qualifiers at home. In the weather forecast, mostly cloudy to cloudy weather with light rainfall is expected across the country, with moderate rainfall likely over isolated southern regions during the next 3 days. Thunderstorms accompanied by lightning and gusty winds are likely over isolated parts of the country during this period. That wraps up this bulletin. Keep following bbs.bt or our social media handles for more updates. Thank you for watching. Thinking about upgrading your smartphone? This is your chance to get more for less. The Honor Savings Season is here with special discounts on Honor smartphones. Enjoy premium design, powerful performance, and stunning cameras, now available at even better prices. Visit your nearest TashiCell customer care center or Honor retailer nationwide and find the Honor that's right for you. Honor Savings Season, upgrade to more. Offer valid from 15th to 30th August 2026. Prices are exclusive of 5% GST. The Karma Feeds thereby notifies its valued customers of a downward revision on the price of pig finisher feed effective 15 August 2026 as stated below. They sincerely thank all customers for the continued patronage and support. The Royal Monetary Authority of Bhutan invites sealed bids from eligible and qualified bidders for the supply of computer and accessories, equipment and furniture. Tender documents must be submitted within 14th September 2026 before 11 a.m. and it will be opened on the same day at 2:30 p.m. A complete set of bidding document can be downloaded from www.rma.org.bt. RMA will not provide the bidding document in hard copy. Interested eligible bidders may obtain further information from the Department of Treasury and Corporate Services at 02323111, extension number 112 during office hours, or email at following emails: ugyenl@rma.org.bt, ypchoden@rma.org.bt. Looking for exciting international gateway? Bhutan Airlines brings you the Hanoi Escape, a 4 nights, 5 days holiday package to Vietnam with a direct flight from Bhutan to Hanoi. Travel dates are fixed from 29 August to 2nd September 2026 at a special rate price of Ngultrum 80,000 per person. Package includes round trip direct flight tickets, visa, entrance fees, transportation, an experienced English-speaking guide, all meals for 4 nights and 5 days, and a luxury hotel stay. And there's more. Children will receive a 33% discount on the base fare, while infants will receive a 90% discount on the base fare. The last date for booking is 19 August 2026 and seats are limited. For bookings and further information, contact Bhutan Airlines at 17978020 or email at tenzin.tsho@bhutanairlines.bt or info@bhutanairlines.bt. Bhutan Airlines, fly direct to Hanoi and discover the beauty of Vietnam. Service would like to invite bids from eligible firms for the supply of annual stationery items for the financial year 2026 to 2027. Tender documents must be submitted within 18th August 2026 before 10:30 a.m. and it will be opened on the same day at 11 a.m. For any further clarification, please contact the procurement section at 02322600 or email at procurementbbs.bt@gmail.com during office hours. The National Mushroom Center notifies the general public not to collect wild mushrooms which they are not familiar with and avoid look-alike and new mushrooms intended for consumption. People new to the place should avoid collecting mushrooms which look similar to the ones found in their area, as it may be a completely different species and could be poisonous. The urban collectors who are not familiar with different mushrooms should avoid mushroom hunting. NMC also requests the parents not to send their children for wild mushrooms collection. Further, as mushrooms absorbs any substance from the substrate on which it grows, avoid collection from polluted areas. In case if anyone feels sick after consuming mushroom, please visit the nearest health center and report about the consumption of the mushroom to the health staff. Whenever one wishes to identify any mushroom, please reach out to Mycodiversity Program under National Mushroom Center or post a quality photo in Mushrooms of Bhutan webpage on Facebook for advice. With the onset of the monsoon season, the general public is notified to refrain from going near or along the river banks downstream of the PHPA 2 dam, since the operation of radial gates of the dam may result into sudden release of the river water from dam at any time. This notification is issued to prevent any untoward accidents and to ensure the safety of both people and domestic animals. PHPA 2 shall not be responsible for any incident due to non-adherence to this notification. At I'm just enjoying the scenic beauty of the river, a river which flows all the way from Trashigang, and here it comes and flows to Manas and to Brahmaputra. I love this river. This river is the lifeline of our community. ཨམ་ཅིག་ཁར་ཊའིཊ་འགྱོ་འབདཝ་ཨིན། ང་བཅས་ཨ་ལུ་གསུམ་པོ་ད་རོགས་བཟུམ་ཅིག་སྦེ་བཞག་མ་ཚུགས་ཏེ་འབད་རུང་ཡང་དྲིན་འདི་བརྗེད་མ་ཚུགས་པར་ད་ཚུ་ཅིག་སྦེ་ཏེ་བཞག་ཡི་ང་གིས། The memories of the birds, I mean, the great hornbills are fantastic that we see flying around here. Oh, it's beautiful. The weather is nice, the place is good. It's always good to go ahead and enjoy a serene and peaceful environment like this. We consider as female river because we can see the size of this river, which is known as one of the biggest river of Bhutan. At the same time, we had an opportunity to do a multi-trip over this river, which we can explore the unexplored places. We started from Trashigang, Mongar, which takes almost a week, a minimum 5 days, maximum a week, floating down on this river. We have good rapids. That's why we always promote this Drangme River, and as well as we protect this river. In the heart of Bhutan, nestled amidst the tranquil beauty of the Royal Manas National Park, lies a place where two rivers intertwine, giving birth to a tapestry of life. Welcome to Panbang, a rural paradise where nature paints its own masterpiece. It's got the right habitat, it's got nice forest, and it's got a nice variety of mixed species. This is quite a nice surrounding area that has got good species in it. Panbang is a reserve of biodiversity, where the harmony of land and water creates an ecosystem teeming with life. The convergence of the Mangde Chhu and the Drangme Chhu brings forth an abundance of aquatic wonders that sustain this delicate ecosystem. Beneath the gentle currents, a hidden world thrives. Schools of fish dart through the pristine waters, their vibrant colors glimmering like gemstones. We have rich river biodiversity because we have golden mahseer, chocolate mahseer, catfish, eel, goonch, carp. Rare and endangered species find refuge here, making Panbang a sanctuary for conservation. We have to appreciate and harvest the beauty of nature. At the same time, it's very important to keep intact the same pristine environment without hampering them. Kinley Dorji was once a dedicated teacher. Primarily, I was trained as a school teacher and serving for more than 5 years in the government service. I resigned and came back to my place here in Panbang. But the calling of his hometown proved too strong to ignore. As I being very interested in outdoor activities, as well as I'm loving with the nature, so I came back here and now I'm trained as river guide, nature guide, and fly fishing guide. And at the same time, I also manage Royal Manas Eco Lodge, which is located on the bank of Mangdi River. At the same time, I enjoy working with the tourists, telling them what we have. We call it Whitewater River as well as Male River, because you can see actually the landscape, the land feature itself is steep and gorge. So that's why it doesn't have chance to meander around. It has to flow, cutting all that steep and gorge. So maybe due to the landscape, the river is very fast and a lot of rapids. With a vision to promote tourism in Panbang, he took a leap of faith and founded the Panbang River Guide. That was fish, but was disturbed. Why I love so much about my place is you can see as you come to Panbang. Oh, stuck. Okay, we are releasing back. Yeah. So we have a lot of fish here. On the top list, we have golden mahseer, chocolate mahseer, goonch, everything. But you can see on other bank, other bank is the core area park. You're allowed to fish, but it is catch and release. At the same time, it is like high-end recreational fishing. You are permitted, but permit fees are higher than the usual one. So yeah, to catch a mahseer, I think you have to come all the way to Panbang. Kinley's venture into tourism has unlocked a gateway to adventure. Rafting along the rivers has become one of the key attractions, offering visitors a chance to immerse themselves in the power of nature. We are dealing on river rafting here. So River Guides of Panbang, we do the day trip from this place to Manas, which is around like 13 kilometers. To explore Manas, it is good to go over a raft here, by using a raft. We happen to get stuck on the rock, all will get deflated and there is no chance to get away. So in case if one compartment is broken, then others can still float us to the safe place. We can do adventurous river rafting, which is not only floating, that is on the Mangdi River and upper section of this river, where we have a lot of good whitewater rapids, which is classified into a class of rivers. We will encounter into fourth grade, third grade river rapid, so that to taste the wilderness of this river, I think we also provide the whitewater river rafting here. This is not only the story of a man who left his teaching career to pursue his dreams, but also a story of Sonam Dema, a young girl who found hope and purpose in the midst of adversity. ང་འདི་ད་སིང་གལ་པེ་རེནཊསི་དང་པེ་རེནཊསི་ཌི་བོརསི་འབད་ནི་འདི་ཨ་ཞེམ་ཕེ་མི་ལི་ནང་ལས་སྦོམ་ཤོས་ར་ང་ཨིན་པས། འབདཝ་ད་ནུམོ་དང་ཨའི་འདི་རོགས་ཡར་ཐིམ་ཕུག་སྡོད་པས། ཤུལ་ལས་ད་སྟབས་མ་བདེཝ་ཐོན་སྦེ་ད་ཨའི་གིས་ད་ནཱ་ཨ་ཞང་དང་གཅིག་ཁར་ཁོང་དང་གཅིག་ཁར་ད་ཨིན་པ་དཔེ་ཆ་ལྟ་བར་བཏང་སྟེ་ནཱ་འོང་། ཨའི་དང་ཨ་པ་ཌི་བོརསི་འགྱོ། ཏེ་བར་ན་ལུ་པོརོབ་ལེམ་སྟབས་མ་བདེཝ་ཐོན་ཏེ་ཨའི་འདི་རོགས་རོགས་གཞན་མི་བཟུམ་སྦེ་ཡོན་ཏན་ཏག་ཏག་ཡོད་པ་ཅིན་འདི་ཨ་ཙི་ཅིག་འབད་རུང་ཡང་ཕན་ཐོགས། ཏེ་རང་ལུ་ཡོན་ཏན་ཡང་མེད་མོ་ལུ་འདི་དཀའཝ་སྤྱད་ར་ད་འབདན་ད་ལྟོ་ཐག་ཐག་ཨ་ནི་སྦེ་རོགས་བཟུམ་ཅིག་སྦེ་བཞག་མ་ཚུགས་ཏེ་འབད་རུང་ཡང་དྲིན་འདི་བྱིན་མ་ཚུགས་པར་ཨ་ཙི་ལྟ་ཚུགསཔ་ཅིག་སྦེ་འདི་བཞག་ཡི་ང་ཨའི་གིས། Amidst the struggles, a glimmer of hope emerged in the form of Sonam Dema, a local girl who found employment at the Panbang River Guide. སི་ཀུལ་གྱི་ཝེ་ཀེ་ཤཱན་ནང་ཁོང་དང་གཅིག་ཁར་ལཱ་འབད་སྦེ་སྡོད་པས། ཨ་ནི་གཅིག་ཁར་ཁོང་དང་གཅིག་ཁར་སྡོད་སྦེ་ལོ་12་རྫོགསཔ་ཅིག་ད་ཁོང་གཅིག་ཁར་ལཱ་འབད་སྦེ་སྡོད་ལགས། ཏེ་ད་ལྟོ་ཡང་ཁོང་དང་གཅིག་ཁར་ལཱ་འབད་དེ་ཨ་ནི་སྦེ་སྡོད་པས། ཨ་ནི་བཟུམ་ངེའི་ཀོན་ཌི་ཤཱན་ཧ་གོ་སྦེ་ང་གིས་ མེམ་བར་ཚུ་གིས་དེ་ལས་ཁོང་གིས་ཧིང་གིས་སཔ་པོརཊ་འབད་ཡི་ལགས་ང་ལུ། ཨ་ནི་བཟུམ་པོརོབ་ལེམ་འདུག། ད་ཁོང་ཨ་ནི་སྦེ་ཨིན་མས་ཟེར་མནོ་སྦེ་གཅིག་གིས་གཅིག་སཔ་པོརཊ་འབད་སྦེ་བྲོཊ་ཨཔ་འབད་སྦེ་འབད་ཡི་ལགས་ང་ལུ། Sonam was a resilient young girl who had been through her fair share of hardships. ཏེ་ང་བཅས་ཀྱི་ཕརསཊ་ཕི་མེལ་ལེ་ཌི་ཀ་ཡཀར་ཨིན་མས་ཟེར་སེང་ལྕམ་གྱི། ཏེ་ང་ཡང་མོ་དང་གཅིག་ཁར་སྡོད་པས། ཏེ་མོ་དང་གཅིག་ཁར་སྡོད། ཏེ་མོ་འདི་ང་ལས་ཧེ་མ་ཊེན་འབད་ཚར་ནི་དེ་གིས་ནཱ་གི་མེམ་བར་དང་སོ་སོ་ཅིག་ནང་རེཕ་ཊིང་ཨོ་པ་རེ་ཤཱན་གྱི་སའིཌ་ནང་སྦེ་ཨིན་ཊེ་རེསཊ་བིལཌ་འབད་ཡར་སོ་ཡི་ལགས། ནཱ་ལས་སྦེ་མ་ནཱས་ཚུན་ཚོད་ད་རེཕ་ནང་ཌ་རའིབ་འབད་སྦེ་འགྱོ་ནི་ལགས། Her father's departure had left Sonam's mother struggling to make ends meet. As the eldest daughter, Sonam felt compelled to help her family, and the job at the Panbang River Guide provided her with the opportunity she desperately needed. ཏེ་ང་འདི་ནང་ལཱ་འབད་ཡི་ར་ཏེ་ཝེ་ཀེ་ཤཱན་གྱི་ནུབ་ནི་གི་དོན་ལས་50%ཁོང་ལུ་ཏེ་50%ང་ལུ་སྦེ་ཨ་ནི་སྦེ་བགོ་བཤའ་རྐྱབ་སྦེ། ཏེ་མོ་གི་ཀོན་ཌི་ཤཱན་བལྟ་སྦེ་ནཱ་འོང་སྦེ་ལཱ་འབད། ང་ར་ཨ་ཙི་ལཱ་འབད་མི་ཐོབ་མི་གི་ཏི་རུ་ཡང་ད་ནུབ་ནི་གི་དོན་ལས་ཡང་སི་ཀུལ་ནང་གི་དོན་ལས་ཁར་ཆ་སྦེ་ནཱ་ལས་བསྐྱལ་བཏང་ནི། The River Guide of Panbang has recognized Sonam's potential and took her under their wing. Together, they faced the challenges head on, each bringing their unique strengths to the table. ང་བཅས་ཀྱི་ལོཌཇ་འདི་འབད་བ་ཅིན་འདི་ཇང་གལ་ལོཌཇ་སྦེ་ཏེ་ཇང་གལ་བཟུམ་ཅིག་ཨེགསི་པི་རི་ཡེནསི་ཐོབ་ནི་གི་དོན་ལས་བཟོ་བཟོཝ་ཨིན། རོགས་བཟུམ་ཅིག་གནམ་མེད་ས་མེད་ལག་ཤེས་སྦེ་ཀམ་ཕོརཊ་མེད་དེ་འབད་རུང་ཡང་ཨེཊ་ལིསཊ་རང་སྡོད་ཚུགསཔ་ཅིག་སྦེ་གུཌ་ཀོན་ཌི་ཤཱན་ནང་ཧིང་སངས་ས་སྦེ་ལེགས་ཤོམ་སྦེ་ཨིན་ཟེར། Refreshing. Really? What? Ah, shit! To keep myself refreshed all the time. At the same time, I was tossing to mermaids. You should only expert, only expert. And if you're a good swimmer, you can. Okay, cool. As the rafts navigate the rapids, the river becomes a conduit for both thrill and tranquility. The swirling waters carry stories whispered by the mountains as participants become part of the natural symphony. While rafting, very important component or very important thing we must prepare. Be it very simple river, calm river, or a rapid river, the safety is our priority. First and foremost, we have to be having, everybody should be wearing PFD, personal portable device, which is 100% floating. It will float if you are thrown away out from the raft. In case if you are thrown out of the raft, we will protect our head from hitting the rocks, which might be inside the river as well as on the bank. Here I have a rescue bag here, which is around 25 meters. In case if my clients, guests who are going on the raft are thrown out of the raft, I can just communicate with the client who is thrown out of the raft, and I'll throw this rescue bag, and they will use this rescue bag to get inside the back to the raft. Another important thing is a repair kit is also very important. In case if I want to unscrew or tighten up the frame, I have the wrench here, screw wrench, and if I have the patch, if some compartment of raft tears off on the journey. So yeah, this is like repair kit. And I have this first aid box. It's a small first aid box. So because this is very not a long stretch, Manas River, Drangme is not a long stretch. It's just 45 minutes ride down. So these are very important. Be it a simple river or a small river or big river, these things are very important when we are doing a raft trip. But Panbang's allure extends beyond adrenaline-fueled adventures. Its idyllic landscapes provide a serene backdrop for those seeking solace and connection with the natural world. Adventurous as well as safari type, which means the safari type of rafting is just float down to Manas, because we have rich river biodiversity, because we have golden mahseer. And fourthly, we have some eco trails just to see around, as well as to see the biodiversity as well. The melodies of birds fill the air, captivating the hearts of visitors from far and wide. We are right in the middle or in the heart of a hotspot biodiversity, We have more than 700 bird species in this area, which the biggest one could be hornbills. We have four hornbill species here, like great hornbill, rufous-necked hornbill, and oriental pied hornbill. At the same time, we are being adjacent to the Manas. We have a lot of mammals as well, mammals and cats, like Bengal tiger and civet, common leopard, elephants, rhino. So to appreciate the mother nature here, I just love to be here all the time. Panbang's avian diversity is a testament to the pristine environment it provides. Birds of every hue and size call this place their home, casting a vibrant spell that enchants all who witness it. Chilik, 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 chilik. That's why people come from all over, basically to see the birds of Bhutan and to also enjoy the culture. And we've started up by Paro and Thimphu, and now we've come down to the lowlands for a couple of days to see different types of birds. The birds are fantastic. Bhutan just had so many wonderful birds that I had never seen or heard of, and so I just wanted to come and have a look. Thinley's passion for nature extends beyond rafting. Through guided nature walks, he acquaints visitors with the intricate web of life that thrives in Panbang. Littering the environment is pretty bad. Litters which has been scattered everywhere. Now you can see, you know, everything is doing best at the interest of the nature, because our communities are having three dustbin type at their home. So thereby, I think now our community are always coming together, and we can see one of the cleanest place in Panbang. And at the same time, we are trying our best to keep by showing examples to our community by picking up all the rubbish and taking to the right place. So these are the things which we try to conserve our pristine environment, at the same time to keep as it was before, rather demolishing all of the rich biodiversity here, which will impact a lot for endangered species of birds, animals, and the fish. Kinley faced numerous challenges in the early days of his tourism business. The lack of infrastructure and limited resources made success seem like a distant dream. However, his determination and passion kept him going. Because what you're trying to do is, there's also revenue, right? What does revenue help in? Revenue help in growth of the country. Yeah. If more tourists come, visit, you keep the place peaceful and secure, and still the revenue that they're spending is going for the development of the country. མེད་མི་འདི་མེན་པར་ཏེ་ཡོད་མི་འདི་འབད་ཚུགས་པ་ཅིན་འདི་ད་ག་ར་ཏེ་ཌི་ཝེ་ལོབ་འདི་མ་འགྱོ་སྟེ་འབད་རུང་ཡང་ ད་རང་གི་ཡོད་མི་གི་རི་སོར་སེས་དེ་ཡུཛ་འབད་སྦེ། That's what we hope, that we'll be able to promote it much more than what we are doing at the moment. We like to bring in a lot more groups to Bhutan. The sustainable tourism spot in Panbang truly embodies the vibrancy and provides a wealth of experiences for visitors. See, what happens is Bhutan is famous for negative carbon emission. Okay. And always close to nature. It's always closer to wildlife. The local here believe that you keep your house clean, you keep your country clean, the country will help you, right? Yeah. That's what it is. Okay. You know, where would you be able to just go pick up some water and drink it? You can't do that anywhere else. You can do it here. To maintain the delicate balance of this destination, it is crucial for visitors to actively contribute. The rivers are still intact, protected by the park, as well as community are also helping a park to protect it, because we are expecting a lot of high-end fisher anglers coming to this place and help boosting our economy. By leaving doors open and working together, we can collectively preserve Panbang's natural beauty and cultural heritage for future generations. Oh, it's always great if you can have access. Like I said, the nearest airport is Guwahati for us. Yeah. 3 hours, international airport, right? If people come into even Paro, for them to come from there to here will take them 12 hours. Let's begin a journey of responsible tourism, where each visitor becomes a steward of this remarkable place, where we all contribute to its preservation and conservation. For how long have you visited? For how many times? Oh, this is my first visit on this side. This is way better than Paro and Thimphu, I would say. Paro and Thimphu is a lot commercialized. There's a lot of tourists. But this place is so peaceful, so different, so separate. I mean, me and my wife, we go trekking to many countries, and we do overnight camping and trekking for like 4 days, 5 days, 10 days, depending on which country we are. This is one place we will want to come and do trekking. What do you want to take away from this place? The air. The air, okay. Yeah, and the peacefulness. Thank you, man. Yeah. This is the same peacefulness, because we both are certified divers. So when we go diving underwater, you know, the peacefulness there, the same peacefulness in the wilderness. The same. That's what you want to take. As they worked tirelessly to improve their business, Kinley and Sonam discovered the power of storytelling. Olden days, our parents are very much dependent to the nature, over harvesting the some plants, at the same time poaching wildlife. Now we ask them, you know, as being near the park, which is one of the heritage, World Heritage of UNESCO. So therefore, we always ask them, please don't poach, don't do overfishing. You know, some animals are really endangered, like golden mahseer is very endangered. And we try to educate our farmers, and thereby now the foreign tourists paying a lot of money, they are coming to Panbang to appreciate the nature by looking it, by seeing it. So it is our duty to protect the nature and tell them that, you know, in near future, they will have a lot of money coming in, which will benefit largely to the community, because we keep 20% of profit as community initiative, and 5 percentage we give as a plow back fee for as a nature conservation fee. From that amount, I think we can develop our community. They realized it wasn't just about providing an adventure. It was about creating a memorable experience and connecting people to the rich culture and history of Panbang. We have to appreciate and harvest the beauty of nature. At the same time, it's very important to keep intact the same pristine environment without hampering them. Yes, we might do that. There may be areas of Bhutan that we would like to visit that we did not see. Through their dedication and unwavering spirit, Kinley and Sonam turned their modest tourism business into a local success story. Reviews poured in, praising their professionalism and the beauty of the Panbang River. Hello everyone, please visit Panbang. Enjoy surfing the Himalayan waves. about upgrading your smartphone? This is your chance to get more for less. The Honor Savings Season is here with special discounts on Honor smartphones. Enjoy premium design, powerful performance, and stunning cameras, now available at even better prices. Visit your nearest TashiCell customer care center or Honor retailer nationwide and find the Honor that's right for you. Honor Savings Season, upgrade to more. Offer valid from 15th to 30th August 2026. Prices are exclusive of 5% GST. The Karma Feeds thereby notifies its valued customers of a downward revision on the price of pig finisher feed effective 15 August 2026 as stated below. They sincerely thank all customers for the continued patronage and support. The Royal Monetary Authority of Bhutan invites sealed bids from eligible and qualified bidders for the supply of computer and accessories, equipment and furniture. Tender documents must be submitted within 14th September 2026 before 11 a.m. and it will be opened on the same day at 2:30 p.m. A complete set of bidding document can be downloaded from www.rma.org.bt. RMA will not provide the bidding document in hard copy. Interested eligible bidders may obtain further information from the Department of Treasury and Corporate Services at 02323111, extension number 112 during office hours, or email at following emails: ugyenl@rma.org.bt, ypchoden@rma.org.bt. Looking for exciting international gateway? Bhutan Airlines brings you the Hanoi Escape, a 4 nights, 5 days holiday package to Vietnam with a direct flight from Bhutan to Hanoi. Travel dates are fixed from 29 August to 2nd September 2026 at a special rate price of Ngultrum 80,000 per person. Package includes round trip direct flight tickets, visa, entrance fees, transportation, an experienced English-speaking guide, all meals for 4 nights and 5 days, and a luxury hotel stay. And there's more. Children will receive a 33% discount on the base fare, while infants will receive a 90% discount on the base fare. The last date for booking is 19 August 2026 and seats are limited. For bookings and further information, contact Bhutan Airlines at 17978020 or email at tenzin.tsho@bhutanairlines.bt or info@bhutanairlines.bt. Bhutan Airlines, fly direct to Hanoi and discover the beauty of Vietnam. Service would like to invite bids from eligible firms for the supply of annual stationery items for the financial year 2026 to 2027. Tender documents must be submitted within 18th August 2026 before 10:30 a.m. and it will be opened on the same day at 11 a.m. For any further clarification, please contact the procurement section at 02322600 or email at procurementbbs.bt@gmail.com during office hours. The National Mushroom Center notifies the general public not to collect wild mushrooms which they are not familiar with and avoid look-alike and new mushrooms intended for consumption. People new to the place should avoid collecting mushrooms which look similar to the ones found in their area, as it may be a completely different species and could be poisonous. The urban collectors who are not familiar with different mushrooms should avoid mushroom hunting. NMC also requests the parents not to send their children for wild mushrooms collection. Further, as mushrooms absorbs any substance from the substrate on which it grows, avoid collection from polluted areas. In case if anyone feels sick after consuming mushroom, please visit the nearest health center and report about the consumption of the mushroom to the health staff. Whenever one wishes to identify any mushroom, please reach out to Mycodiversity Program under National Mushroom Center or post a quality photo in Mushrooms of Bhutan webpage on Facebook for advice. With the onset of the monsoon season, the general public is notified to refrain from going near or along the riverbanks downstream of the PHPA 2 dam, since the operation of radial gates of the dam may result into sudden release of the river water from dam at any time. This notification is issued to prevent any untoward accidents and to ensure the safety of both people and domestic animals. PHPA 2 shall not be responsible for any incident due to non-adherence to this notification.